དུས་ཡུན་སྐར་མ་30་གི་རྒྱབ་ལས་ཕི་ལོག་འདི་ཧོད་འདི་ནང་ལུ་བླུགསཔ་ཨིན་པས། དེ་ལས་ཕི་ལོག་འདི་ཁེ་སྒྲོམ་ནང་བཙུགས་ཞིནམ་ལས་ཚོང་འབྲེལ་འཐབ་ནི་གི་དོན་ལུ་གྲ་སྒྲིག་འགྱོཝ་ཨིན་པས། མར་བཙག་བཅད་བཅདཔ་བཟོ་ཐངས་འདི་ཡང་དང་པ་ར་མར་བཏོག་ཞིན་ན་བཙག་བཅདཔ་ཨིན་པས། སྐར་མ་30་གི་རིང་ལུ་མར་བཙག་ལེགས་ཤོམ་སྦེ་བཅད་ཞིན་ན་མར་ནང་ཆགས་ཏེ་ཡོད་པའི་ར་རོ་ཚུ་བཙག་བཏང་དོ་ཡོདཔ་ཨིན་པས། དེ་ལས་ཁང་མིག་འདི་ནང་ལུ་མར་དྲོད་མ་བྱང་ཚུན་ཚོད་བཞག་དོ་ཡོདཔ་ཨིན་པས། གཡག་གི་མར་གྱི་པ་ཆུ་བཟོ་ཐངས་འདི་ཡང་ལ་ཁ་ལས་འབག་འོང་མི་མར་འདི་དང་པ་ར་གྱི་ཅུང་གིས་བཏོག་ལགཔ་ལེགས་ཤོམ་སྦེ་འཁྱུ་ཞིནམ་ལས་དེ་ལས་ལགཔ་གིས་ལེགས་ཤོམ་སྦེ་མཉེཝ་ཨིན་པས། དེ་ལས་མར་འདི་ལེགས་ཤོམ་སྦེ་མཉེ་ཚར་ཞིནམ་ལས་ཤིང་གི་སྒྲོམ་ནང་བཙུགས་ཞིནམ་ལས་པག་ཆུ་སྦེ་བཟོཝ་ཨིན་པས། དེ་ལས་མར་གྱི་པ་ཆུ་འདི་ཡང་ཚོང་འབྲེལ་འཐབ་ནི་གི་དོན་ལུ་གྲ་སྒྲིག་འགྱོཝ་ཨིན་པས། ད་འདི་ནང་ལུ་ང་བཅས་ར་གི་གཡག་གི་ཐོན་སྐྱེད་ལགས། ཨ་ནཱ་ལུ་ག་ར་ཆ་ཚང་སྦེ་ཐོབ་ཟེར་ལགས། དང་པ་ར་ང་བཅས་ཀྱི་ཕྱུ་གུ། དེ་ལས་སྣག་ཐག། དེ་དང་འདྲཝ་སྦེ་གཡག་གི་རྒྱུ་མ། དེ་དང་འདྲཝ་སྦེ་ང་བཅས་ཀྱི་གཡག་གི་ཨ་ནི་ཐབ་འུར་ཆ་ལགས། འུར་ཆ་ཟེར་ལགས། ཆུ་མིག་དགུ་ཕྲུགས། ཏེ་དེ་དང་འདྲཝ་སྦེ་ང་བཅས་ཀྱི་ལྡེ་མིག་གི་ཐགཔ་ལགས། ཨ་ནི་བཟུམ་སྦེ་ཏེ་ད་ཐགཔ་ཡོད། འདི་ནང་ཏེ་ནི་ལགས་ང་བཅས་གཡག་གི་ཨ་ནི་ཨོལ་ལྐོག་ཁར་བཏགས་ནི་གི་དྲིལ་བུ་སྐྱེ་ལོང་ལས་དབུ་བཙུགས་ཏེ་ཏེ་དེ་ཚུ་ང་བཅས་ནཱ་ལས་ཚོང་འབྲེལ་འཐབ་དོ་ཟེར། ཏེ་ལྷག་པར་དུ་ང་བཅས་ཀྱི་ད་དང་ཕུ་འབད་བ་ཅིན་རུང་བྱ་འཐག་ནི་འདུག་པ་ལགས། ཏེ་ཨ་ནི་བཟུམ་སྦེ་ང་བཅས་ཀྱི་བྱ་འཐག་ནི་གི་གཡོག་པོ་དེ་ཚུ་ཡང་ནཱ་ལས་ཏེ་ད་ང་བཅས་ཀྱི་ཧཱ་གི་ལ་ལུང་མཉམ་ལས་ཚོགས་སྡེ་གི་ཁ་ཐུག་ལས་ཏེ་དེ་ཚུ་ཚོང་ཁང་ཅིག་གཞི་བཙུགས་འབད་འབད་དེ་ཚུ་ནཱ་ལས་ཨ་ནི་སྦེ་ཚོང་འབྲེལ་འཐབ་དོ་ཟེར་ཞུ་དོ་ལགས། ཧཱ་ལ་ནོར་མཉམ་ལས་ཚོགས་སྡེ་གཞི་བཙུགས་འབད་མི་དེ་གིས་འཚོ་བ་གཡག་ལས་བརྟེན་ཏེ་སྡོད་མི་ཚུ་གིས་གཡག་གི་ཐོན་སྐྱེད་ཚུ་འཇམ་ཏོང་ཏོ་སྦེ་ཚོང་འབྲེལ་འཐབ་ཚུགསཔ་མ་ཚད་གཡག་གསོ་སྐྱོང་འབད་ནི་གི་བརྩོན་ཤུགས་ཡར་དྲག་གཏང་ནི་ལུ་ཡང་ཕན་ཐོགས་སྦོམ་སྦེ་ར་ཐོགས་ཏེ་ཡོདཔ་ཨིན། མོང་སྒར་ཁྲོམ་གྱི་ཉེ་འདབས་ལུ་ཡོད་པའི་ནིའུ་ཊི་རི་ཕུཌ་པོརོ་ཌགསི་བཟོ་གྲྭ་ཁང་འདི་མཐོ་རིམ་སློབ་གྲྭ་མཐར་འཁྱོལ་ཡོད་མི་སྐལ་བཟང་ཚེ་རིང་དང་ཀི་ལེ་དཔལ་འབྱོར་བཙན་སྐྱོགས་འཕྲིན་ལས་གསུམ་གྱིས་གནམ་ལོ་2018ལུ་གཞི་བཙུགས་འབད་ནུག། རྒྱབ་སྐྱོར་གཙོ་བོ་ར་ཏེ་ང་བཅས་ནཱ་མོང་སྒར་གྱི་རེམ་ཀོ་གི་ཡིག་ཚང་དང་ཏེ་མོང་སྒར་རྫོང་ཁག་ལས་ཐོབ་ཅི་ཟེར་ཞུ་ནི། དེ་མ་ཚད་ང་བཅས་ཀྱི་མ་དངུལ་གྱི་རྒྱབ་སྐྱོར་ཚུ་ཡང་ཏེ་ཀར་ལིབ་དང་CSI་གིས་སྦེ་བཀའ་དྲིན་བསྐྱངས་གནང་ཡི་ཟེར་ཞུ་ནི། ནིའུ་ཊི་རི་ཕུཌ་པོརོ་ཌགསི་བཟོ་གྲྭ་ཁང་འདི་གིས་ཁབ་ཟས་ཀྱི་རིགས་རྒྱ་བཟའ་གི་ཁབ་ཟས་དང་ཇོ་གི་ཁབ་ཟས་དེ་ལས་གོ་རམ་གྱི་རིགས་ཨོམ་ལ་གོ་རམ་དང་ལི་གི་གོ་རམ་དེ་ལས་ཀི་ནུ་ཝ་གི་ཐོན་སྐྱེད་ཚུ་ཚོང་འབྲེལ་གྱི་དོན་ལུ་བཙོང་དོ་ཡོདཔ་ཨིན། སྦྱོང་བརྡར་ཡང་National Post Harvest དང་ཨོ་ཀོབ་ཀྱིས་མ་བཏུབ་བཏུབ་སྦེ་བྱིན་ཡི་ཟེར་ཞུ་ནི། མངར་རྫས་ཀྱི་ཐོན་སྐྱེད་ཚུ་བཟོ་ནི་གི་དོན་ལུ་ཁ་རང་དང་གཞན་མི་རྒྱུ་ཆས་ཚུ་ཉེ་འདབས་ཀྱི་གཡུས་ཚན་ཚུ་ནང་ཡོད་པའི་མི་སེར་སོ་ནམ་པ་ཚུ་ལས་ལེན་དོ་ཡོདཔ་ཨིན་པས། དེ་ལས་ཁབ་ཟས་ཀྱི་རིགས་ལས་འབད་བ་ཅིན་རྒྱ་བཟའ་གི་ཁབ་ཟས་དང་ཇོ་གི་ཁབ་ཟས་ཚུ་བཟོ་དོ་ཡོདཔ་ད་གོ་རམ་གྱི་རིགས་ལས་འབད་བ་ཅིན་ཨོམ་ལའི་གོ་རམ་དང་ལི་གི་གོ་རམ་ཚུ་བཟོ་དོ་ཡོདཔ་ཨིན་པས། རྒྱ་བཟའ་གི་ཁབ་ཟས་བཟོ་ཐངས་འདི་ཡང་དང་པ་ར་ཁ་རང་འདི་ཧོད་འདི་ནང་བླུགས། ལེགས་ཤོམ་སྦེ་འཐག་ཞིནམ་ལས་ཕྱེ་བཏོནམ་ཨིན་པས། དེ་ལས་ཧོད་འདི་ནང་ཁ་རང་མའི་དཱ་དང་བེ་ཀིང་སོ་ཌ་ཚུ་བླུགས་ཞིནམ་ལས་སླ་བསྲེཝ་ཨིན་པས། ཧོད་འདི་ནང་མར་གོ་རམ་དང་ཨོམ་བླུགས། དེ་ལས་དེ་གི་ཤུལ་ལས་ཁ་རང་གི་ཕྱེ་བླུགས་ཞིནམ་ལས་སླ་བསྲེ་རྐྱབ་ཨིན་པས། དེ་ལས་ཕྱེ་ཨ་ཙི་རེ་བཏོག་སྦེ་ལག་པའི་པ་རི་པུ་ཐེ་གུ་གུ་སྦེ་བཟོ་ཞིནམ་ལས་ཁབ་ཏོ་འདི་གིས་བཟོ་ལེགས་ཤོམ་སྦེ་བཟོཝ་ཨིན་པས། དེ་གི་ཤུལ་ལས་སྐར་མ་30་གི་རིང་ལུ་སྐམ་བཞགཔ་ཨིན་པས། སྐར་མ་30་གི་རྒྱབ་ལས་ཕྱི་ཁར་བཏོན་ཞིནམ་ལས་ ད་རུང་སྐར་མ་5 དང་15 གི་རིང་ལུ་སྐམ་ཤིང་ནང་ཕན་ཡོན་དེ་ནང་བཙུགས་ཏེ་ཁྲོམ་ཁར་བཙོང་ནི་གི་དོན་ལུ་གྲ་སྒྲིག་འབདཝ་ཨིན་པས། ནིའུ་ཊི་ཕུཌ་པོརོ་ཌགསི་བཟོ་གྲྭ་ཁང་འདི་ནང་ཀི་ནུ་ཝ་ཡང་ཚོང་འབྲེལ་འཐབ་དོ་ཡོདཔ་ཨིན། ཀི་ནུ་ཝ་གི་སོན་འདི་འགོ་དང་པ་2015 ལུ་སོ་ནམ་ལྷན་ཁག་གིས་འབྲུག་རྒྱལ་ཁབ་ནང་པེ་རུ་རྒྱལ་ཁབ་ལས་ནང་འདྲེན་འབད་ནུག། ད་རེས་བཟུམ་ཅིག་འབད་བ་ཅིན་ནིའུ་ཊི་ཕུཌ་པོརོ་ཌགསི་གི་ཐོན་སྐྱེད་ཚུ་ཚོང་འབྲེལ་གྱི་དོན་ལུ་མོང་སྒར་ཁྲོམ་ཁ་ལུ་བཙོང་དོ་ཡོདཔ་ད་ཐིམ་ཕུག་ལུ་འབད་བ་ཅིན་CSI མར་ཀེཊ་དང་ཨོ་གོབ་དེ་ལས་གཞན་མི་ཚོང་ཁང་ཚུ་ནང་ཡང་བཙོང་དོ་ཡོདཔ་ཨིན། པོརོ་ཕིཊ་འབད་བ་ཅིན་ང་བཅས་གསུམ་ནང་དུ་ལུ་མནཐ་ནང་ལུ་100%ནང་ལས་50%འདི་ང་བཅས་གསུམ་གྱི་བར་ན་བགོ་བཤའ་རྐྱབ་ཨིན། དེ་ལས་50%འདི་ང་བཅས་རའི་ཀམ་པ་ནི་ཨེགསི་ཊེནཌ་འབད་ནི་གི་དོན་ལས་ཨ་ནི་སེ་བིང་འབདཝ་ཨིན་ལགས། ཏེ་ཕིའུ་ཅར་ནང་ལུ་མེ་ཤིན་རི་ནུ་ཨ་ནི་བཟུམ་ཐོན་དགོ་པ་ཅིན་ཏེ་ཨ་ནི་གི་དོན་ལས་ལག་ལེན་འཐབ་ནི་གི་དོན་ལས་བཞགཔ་ཨིན་ཟེར་ཞུ་ནི་ལགས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་རང་སོའི་རྒྱུ་དངོས་ཚུ་སྤྱི་ཟླ་ལྔ་པའི་སྤྱི་ཚེས་31གི་ནང་འཁོད་གསལ་སྟོན་འབད་དགོ་ཟེར་མས། ག་དེམ་ཅིག་སྦེ་སྤྱི་ཟླ་དྲུག་པའི་ནང་ལུ་གསལ་སྟོན་འབད་བ་ཅིན་ཕྱིས་སོང་པའི་གྲངས་སུ་བརྩི་ནི་དང་དེ་བཟུམ་སྦེ་སྤྱི་ཟླ་བདུན་པ་ནང་ཨིན་པ་ཅིན་འབད་ར་མ་འབད་བའི་གྲལ་ཁར་ཚུད་འོང་ཟེར་མས། ད་ལྟོ་ཚུན་རྒྱུ་དངོས་གསལ་སྟོན་འབད་དགོ་མི་མི་ངོམ་བསྡོམས་45475་ཡོད་ས་ལས་མི་ངོམ་22430གིས་འབད་ཡོད་རུང་ལྷག་ལུས་3068གིས་མ་འབད་བར་འདུག་ཟེར་མས། རྒྱུ་དངོས་ཚུ་འཐུས་མཆན་དང་དུས་ཚོད་ནང་འཁོད་གསལ་སྟོན་འབད་ནི་འདི་རང་གི་འགན་ཁུར་ཨིནམ་ལས་ག་ར་གིས་མཉམ་འབྲེལ་འབད་གནང་ཟེར་ཨིནམ་ད་འགྱུར་བཅོས་ཡོད་པའི་ལོག་ལྷོད་དེ་འབད་བ་ཅིན་ཞག་གྲངས་15གི་ནང་འཁོད་དང་ཡང་ན་དུས་ཚོད་མ་ཚང་བའི་ཧེ་མ་ལས་ར་བཏང་དགོ་ཟེར་མས། ག་དེམ་ཅིག་སྦེ་གསལ་སྟོན་མ་འབད་བར་ལུས་པ་ཅིན་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལམ་ལུགས་དང་སྒྲིག་གཞི་འཁྲིལ་ཉེས་བྱ་ཚུ་ཕོག་འོང་ཟེར་མས། ཁ་གསལ་གྱི་དོན་ལུ་རང་སོའི་ཡིག་ཚང་ཚུ་གི་རྒྱུ་དངོས་གསལ་སྟོན་བདག་སྐྱོང་སྤྱི་ཁར་འབྲེལ་བ་འཐབ་ནི་དང་ཡང་ན་ཀླད་ཀོར་2337423དང་admd@acc.org.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འགུལ་ཅན་དང་འགུལ་མེད་རྒྱུ་ནོར་དེ་ཡང་སྣུམ་འཁོར་དང་ས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་25དྲོ་པ་ཆུ་ཚོད་10དང་སྐར་མ་30ལུ་ཡིག་ཚང་ལྟེ་བའི་སྦྱོང་བརྡར་ཁང་ནང་ལུ་སྦེ་བཙོང་ནི་ཟེར་མས། དང་འདོད་ཅན་གྱི་རིན་བསྡུར་པ་ཚུ་གིས་ཅ་ཆས་ཚུ་དབྱེ་ཞིབ་འབད་ཚུགས་ནི་དང་རིན་བསྡུར་གྱི་དོན་ལུ་ཐོ་བཀོད་ཚུ་ཡང་དྲོ་པ་ཆུ་ཚོད་9ལས་10ཚུན་སྒོ་ཕྱེ་བཞག་འོང་ཟེར་མས། ཁ་གསལ་སྦེ་མཁྱེན་ཐབས་ལུ་བཀྲ་ཤིས་ཆོས་འཕེལ་ཁྲིམས་དོན་སྡེ་ཚན་དང་གཅིག་ཁར་17922043དང་ཡང་ན་www.bdb.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་ལུ་ལྕགས་ཀྱི་རཝ་བསྒོར་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་31གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་343434དེ་ལས་ཐད་ཀར་ཨང་5003ཡང་ན་གློག་འཕྲིན་ཁ་བྱང་sonam.sangpo908@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨི་ཏི་རུ་སི་པེག་ཊི་ཀུ་ལར་གིཕ་ཨ་ཝེ་གི་གོ་སྐབས་ཚུ་ལེན་ནི་དང་དེ་ཡང་རང་སོའི་བཀྲ་ཤིས་བརྒྱུད་འཕྲིན་དང་ཡང་ན་འབྲུག་བརྒྱུད་འཕྲིན་གྱི་ཨང་གྲངས་ནང་ཉུང་ཤོས་དངུལ་ཀྲམ་99གི་ཨི་ཏི་རུ་ནང་ལས་བསྐྱར་གསོ་འབད་དགོ་ཟེར་མས། རང་སོའི་ཁ་རྗེ་དང་བསྟུན་མི་ངོམ་གཅིག་གིས་ཨའི་ཕོན་15 128འབད་མི་དང་གཅིག་གིས་སམ་སུང་A15། དེ་ལས་མི་ངོམ་གཅིག་གིས་ཨི་ཏི་རུ་གི་ཐོག་ལས་དངུལ་རྐྱང་5000། དེ་བཟུམ་སྦེ་ མི་ངོམ་བཞི་ལུ་ཌེ་ཊ་777 འབད་མི་ཚུ་ཡོད་ཟེར་ཨིན་མས། གྲུབ་འབྲས་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་12ལུ་དངོས་མཐོང་སྦེ་གསལ་བསྒྲགས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashisel.com/itru-spectacular-giveaway ནང་ལུ་གཟིགས་ནི་དང་ཡང་ཅིན་770000ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུགས་གཉིས་རྒེད་འོག་མངའ་འོག་ལུ་ཡོད་པའི་ཨོ་རྒྱན་པདྨ་ཟངས་མདོག་དཔལ་རི་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་29ལས་སྤྱི་ཟླ་དགུ་པའི་སྤྱི་ཚེས་13ཚུན་རིན་ཆེན་གཏེར་མཛོད་ཀྱི་དབང་ཆེན་གནང་ནིའི་ལས་རིམ་ཡོདཔ་ལས་དེའི་སྐབས་ལུ་ཚོང་གི་རིགས་རྣམས་གཏན་འཇགས་ཡང་ན་གནས་སྐབས་ཀྱི་ཚོང་གི་ཆོག་ཐམ་འཆང་མི་ཚུ་གིས་མ་གཏོགས་གཞན་གྱིས་བཙོང་མི་ཆོག་ཟེར་ཨིནམ་ད་ཟ་ཁང་བཙུགས་ནི་གི་དོན་ལུ་ཨིན་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱི་གནང་བ་ཡོད་མི་ཅིག་དགོ་ཟེར་ཨིན་མས། གོང་འཁོད་ལས་སྣ་གི་དོན་ལུ་གནས་སྐབས་ཀྱི་ཁྱིམ་དང་སྦ་སྒོ་རྐྱབ་སའི་ས་ཁོངས་འདི་མི་མང་དང་སྣུམ་འཁོར་ཚུ་འགྲོ་འགྲུལ་འབད་བའི་སྐབས་ཉེན་སྲུང་དང་སྟབས་བདེ་ཧིང་གི་དོན་ལུ་ས་སྟོང་བཞག་དགོཔ་ད་ས་ཁོངས་འདི་ནང་གོང་འཁོད་དུས་ཡུན་གྱི་སྐབས་ཚུལ་མིན་དང་ཁྲིམས་འགལ་གྱི་བྱ་བའི་རིགས་ཆང་དང་སྨྱོ་རྫས་ཤོ་སྟག་རྩེད་རྒྱལ་ཕུང་གི་རྩེད་རིགས་དེ་ལས་ཞལ་འདེབས་བསྡུ་ནི་དང་སྙན་ཆ་དང་ཐུགས་སྤྲོའི་ལས་རིམ་གྱི་རིགས་ཚུ་རྩ་ལས་ར་འགོ་འདྲེན་འཐབ་མི་ཆོག་ཟེར་ཨིནམ་ད་ས་ཁོངས་འདི་དུས་རྒྱུན་དུ་གཙང་སྦྲ་དང་ལྡནམ་སྦེ་བཞག་ནི་གི་དོན་ལུ་མི་མང་ག་ར་གིས་རང་སོའི་ཕྱགས་སྙིགས་འདི་ཕྱགས་སྙིགས་བསྡུ་ལེན་འབད་མི་སྣུམ་འཁོར་ནང་བཀོ་གནང་ཟེར་ཨིན་མས། དེ་ལས་གསོ་བའི་ཞབས་ཏོག་ལེན་སའི་ས་ཁོངས་དང་རྐྱེན་ངན་ལས་བྱུང་ཚེ་འཛོམས་སའི་ས་ཁོངས་ངོས་འཛིན་འབད་ཡོད་མི་གཉིས་སེམས་ཁར་ངེས་དགོ་པའི་ཞུ་བ་ཕུལཝ་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀེཤ་སོར་ཊིང་འཕྲུལ་ཆས་དང་BPS C6ཏེམ་པར་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་11གི་ནང་འཁོད་ཚུད་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་174287དང་17690729། ཡང་ཅིན་གློག་འཕྲིན་ཁ་བྱང་ procurement.mailinglist@pdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩི་རང་དགྲ་འབུ་ཁྲོམ་གྱི་ས་ཡི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་འབྲུག་ལུ་ས་ཡི་ཇོ་བདག་ཚུ་གིས་ཡོངས་འབྲེལ་འཆར་སྒོ་www.tsirang.gov.bt ནང་ལུ་བཀོད་དེ་ཡོད་པའི་མིང་ཐོ་དང་འཁྲིལ་ཡིག་ཚང་གི་དུས་ཚོད་ཁར་འཕྲལ་མགྱོགས་སྦེ་ཁྲོམ་ཚུ་ལེན་གནང་ཟེར་ཨིན་མས། ག་དེམ་ཅིག་སྦེ་སྤྱི་ཟླ་ལྔ་པའི་སྤྱི་ཚེས་30གི་ནང་འཁོད་མ་ལེན་པ་ཅིན་མ་འོངས་པའི་ནང་སྟབས་མ་བདེ་བའི་གནས་སྟངས་རེ་བྱུང་པ་ཅིན་ཡིག་ཚང་གིས་ཉེན་ཁ་ཚུ་མི་འབག་ཟེར་ཨིན་མས། ཁ་གསལ་གྱི་དོན་ལུ་17618386ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ཀྱི་ནཱ་གི་འདི་ཤུགས་འདི་ར་ག་ཅི་ནང་སྟོནམ་སྨོ་ཟེར་བ་ཅིན་སྨན་བཟང་བརྒྱ་རྩ་བརྒྱད་ཟེར། སྨན་གྱི་བཟང་ལགས་རྫས་སྦྱོར་108། རྫས་སྦྱོར་ཨ་ནེམ་ཅིག་བླུགས་སྦེ་བསང་དང་སྤོས་བཟོ་མི་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་འདི་མེད། ད་རྫས་སྦྱོར་འདི་ཚུ་མ་ཚང་ཚངམ་སྦེ་བླུགས་ཏེ་སྦེ་ཏེ་བཟོ་ནི་འདི་གིས་མི་འདི་ཚུ་གིས་གནམ་མེད་ས་མེད་དད་པ་སྐྱེས་དོ་ཟེར་ཞུ་དོ་ལགས། ཏེ་གཉིས་པ་གི་ཐད་ཁར་ཡོདཔ་ད་ཞི་གནས་ཟེར། འདི་གིས་ག་ཅི་ལུ་ཕན་ཐོགསཔ་སྨོ་ཟེར་བ་ཅིན་ང་བཅས་ར་གི་སེམས་ཁམས་ཀྱི་ནད་གཞི་འབད་དེ་འབད་ས་ཅིག་རུང་ནད་ཡམས་ཀྱི་རིགས་འབད་རུང་ག་ཅི་ར་འབད་རུང་ཞི་འགྱོ་ཚུགས་པའི་གི་སྨན་སྒྲུབ་ཀྱི་རིགས་འདི་ཚུ་ད་རྫས་སྦྱོར་འབད་བ་ཅིན་300ལྷགཔ་ཅིག་ཨིན་པས་ལགས། ད་ཨ་ནི་ཚུ་ག་ར་ཏེ་མ་ཚང་ཚངམ་སྦེ་བླུགས་སྦེ་བཟོ་སྟེ་ཡོད་ལགས། ད་ཨ་ནི་དྲི་བཟང་ཟེར་མི་འདི་ཚར་གཅིག་བྲེནཌ་བཏོན་ཚར་ཞིནམ་ལས་སྤུས་ཚད་ནང་ར་ཤུགས་བཏོན་ནི་ཨིན་ཟེར་ཞུ་དོ་ལགས། ད་འདི་སྤུས་ཚད་འདི་མེདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་དཀོན་མཆོག་གསུམ་ལུ་ཕུལ་ནི་གི་འབད་ནི་འདི་གིས་ཏེ་འདི་ནང་ལུ་ཐབ་ཐོབ་སྦེ་དེ་སྦེ་འབད་ནི་གི་འོས་འབབ་ར་མེད་ཨིན་ཟེར་ཞུ་དོ་ལགས། ཀོ་ལི་ཊི་ཀོན་ཊོལ་གྱིས་སྦེ་ཏེ་ཞིབ་དཔྱད་རྐྱབ་དོ་ལགས། རྫས་སྦྱོར་འདི་ཚུ་ངེས་ཏིག་ངོ་མ་ཨིན་ན་མེན་ན། འབྲུག་རྒྱལ་ཁབ་ནང་འདི་ལེགས་ཤོམ་སྦེ་ར་འགྱོ་དོ། ད་ཕྱི་རྒྱལ་ཁབ་ཀྱི་ཐད་ཁར་ཡོདཔ་ད་འབད་བ་ཅིན་ད་ད་ལྟོ་བཟུམ་ཅིག་འབད་བ་ཅིན་མང་ཤོས་ཅིག་ག་ཏེ་འགྱོ་དོ་ཟེར་བ་ཅིན་ཏའི་ཝན་དང་ཅའི་ན་ལུ་ཏེ་ནེ་པཱལ་ཨ་ནི་གསུམ་ནང་ལུ་ཨ་ཙི་ཅིག་མང་སུ་ཅིག་འགྱོ་ཡི་ཟེར་ཞུ་དོ་ལགས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་བལ་ཡུལ་ལྷ་ས་ལུ་རང་ཟླ་ལྔ་པའི་ནང་གནས་སྐོར་འཁྱིད་ནི་ཟེར་ཨིནམ་ད་གནས་སྐོརཔ་ཚུ་ལུ་ཞབས་ཏོག་ལེགས་ཤོམ་སྦེ་ཕུལ་ཐབས་ལུ་གནས་སྐོརཔ་ཀྱི་གྱངས་ཁ་15ཙམ་ཅིག་བཞག་སྟེ་ཡོད་ཟེར་མས། མཇལ་འདོད་ཡོད་མི་ཚུ་གིས་17757993དང་གློག་འཕྲིན་ཁ་བྱང་booking@tigtat.com དེ་ལས་www.tigtat.com ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་སྟག་ཚང་གིས་སྔོན་གོང་ལས་ར་བྱིན་གྱིས་བརླབས་པའི་གནས་རྩ་ཅན་སྦེ་ངོས་འཛིན་འབད་དེ་ཡོདཔ་བཞིན་དུ་བྱིན་རླབས་ཉམས་མ་བཅུག་པར་བཞག་ནི་དང་གནས་རྩ་ཅན་འདི་ཡུན་བརྟན་སྦེ་གནས་ཐབས་ལུ་སྟག་ཚང་ཞབས་ཏོག་སྐྱེལ་སྐྱེལ་འཛིན་སྐྱོང་ཟུར་ཁྲིམས་2023ཅན་མ་དང་འཁྲིལ་སྟག་ཚང་ཞབས་ཏོག་སྐྱེལ་སྐྱེལ་འཛིན་སྐྱོང་རང་བཞིན་མཐའ་འཁོར་གནས་སྟངས་དང་ཆ་གཉིས་འཛིན་སྐྱོང་གསོ་བའི་གློ་བུར་ཉེན་སྲུང་དང་རྐྱེན་ངན་འཛིན་སྐྱོང་ཆབ་གསང་འཛིན་སྐྱོང་གཞན་ལྟའི་ཞབས་ཏོག་དེ་ལས་ལམ་སེལ་དང་ས་ཁོངས་ཀྱི་གཅིག་སྒྲིལ་ཚུ་མི་ཉམས་གོང་འཕེལ་གཏང་ཐབས་ལུ་དམིགས་ཏེ་སྤྱི་ཟླ་གཉིས་པའི་སྤྱི་ཚེས་1ལུ་སྟག་ཚང་ཞབས་ཏོག་སྐྱེལ་སྐྱེལ་འཛིན་སྐྱོང་སྡེ་ཚན་དང་རྫོང་ཁག་བདག་སྐྱོང་གི་བར་ན་འགན་འཛིན་བཀལ་ཏེ་ཡོད་ཟེར་ཨིན་མས། འགན་འཛིན་འདི་དང་འཁྲིལ་ས་གནས་སྤ་རོ་ས་མཚམས་ལས་འགོ་བཙུགས་ཏེ་སྟག་ཚང་ཉེ་འདབས་ཀྱི་གནས་ས་ཚུ་ནང་བཞེས་སྒོ་སྐྱེལ་དྲངས་ཀྱི་ཞབས་ཏོག་གུར་ཕུབ་ནི་ཚོང་འབྲེལ་གྱི་ལས་སྣ་དེ་ལས་སྤྲོ་སྟོན་དང་མཉེན་ཆས་ལས་རིམ་སྣ་ཚོགས་ཚུ་འགོ་འདྲེན་འཐབ་མི་ཆོག། གཞན་ཡང་ས་ཁོངས་ཀྱི་གཅིག་སྒྲིལ་དང་བྱིན་རླབས་ཉམས་ནིའི་ལས་རིམ་ཚུ་འགོ་འདྲེན་འཐབ་མི་ཆོག། སྟག་ཚང་ཞབས་ཏོག་སྐྱེལ་སྐྱེལ་འཛིན་སྐྱོང་སྡེ་ཚན་དང་རྫོང་ཁག་བདག་སྐྱོང་གི་ཁ་ཐུག་ལས་མི་མང་གཞུང་དང་སྒེར་དེ་ལས་གཞུང་མིན་ལས་ཚོགས་ཚུ་གིས་གོང་གི་ཁྱབ་བསྒྲགས་ལུ་ངོས་ལེན་མཛད་གནང་ཟེར་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་གངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་པོའི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་བོད་འབྲུག་གི་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་ལྷོ་ཕྱོགས་རྫོང་ཁག་ཚུ་ནང་ལུ་གཟིགས་སྐོར་གནང་བའི་གི་ཤུལ་ད་རེས་ཐིམ་ཕུག་ལུ་ལོག་ཕེབས་གནང་ཡི། དབང་པོ་སྐྱོན་ཅན་ཚུའི་རྒྱལ་ཡོངས་སྲིད་བྱུས་འདི་ལག་ལེན་སྒྲིང་སྒྲི་དང་ཕན་ཐོགས་སྦེ་བཟོ་ནི་གི་དོན་ལས་བསྐྱར་ཞིབ་འབད་དེ་འབྲེལ་བ་ཡོད་པའི་སྲིད་བྱུས་གཞན་མི་ཚུ་དང་མཐུནམ་སྦེ་བཟོ་ནི་ཨིན་མས། ཁྲིམས་འགལ་སྦེ་དབྱར་རྩྭ་དགུན་འབུབ་འཐུ་མི་གི་གྱངས་ཁ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་ལྷོ་ཕྱོགས་རྫོང་ཁག་ཚུ་ནང་ལུ་གཟིགས་སྐོར་གནང་བའི་གི་ཤུལ་ད་རེས་ཐིམ་ཕུག་ལུ་ལོག་ཕེབས་གནང་ཡི། བདུན་ཕྲག་གཅིག་གི་གཟིགས་སྐོར་གྱི་སྐབས་ལུ་མི་དབང་མངའ་བདག་རིན་པོ་ཆེ་གིས་ཕུན་ཚོགས་གླིང་དང་བསམ་རྩེ་དགེ་ལེགས་ཕུག་དང་རྩི་རང་རྫོང་ཁག་ཚུ་ནང་ལུ་གཟིགས་ཞིབ་གནང་ཡོདཔ་ཨིན། དེ་སྒང་མི་དབང་མཆོག་གིས་བསམ་རྩེ་དང་དགེ་ལེགས་ཕུག་ལུ་བདེ་སྲུང་གི་སྦྱོང་བརྡར་ལྟེ་བ་ཁག་ཚུ་ནང་ལུ་སྦྱོང་བརྡར་ཤོག་ཐེངས་63པ་དང་64པ་འབད་མི་བདེ་སྲུངཔ་ཚུ་ལུ་མཇལ་འཕྲད་གནང་ཡོདཔ་ཨིན། ད་རུང་མི་དབང་མངའ་བདག་རིན་པོ་ཆེ་གིས་རྫོང་ཁག་ཚུ་ནང་ལུ་མི་སེར་སྡེ་ཚན་ཚུ་ལུ་མཇལ་འཕྲད་གནང་ཞིནམ་ལས་དགེ་ལེགས་ཕུག་རང་བྱུང་ལུང་ཕྱོགས་ཁྲོམ་གྱི་ཕྱག་ལཱ་གནང་དོ་ཡོད་མི་ཚུ་གི་སྐོར་ལས་གསུངས་ཡོདཔ་ཨིན་མས། གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་ཀུན་གསལ་ཕོ་བྲང་ལུ་སྦེ་ལོ་ལྟར་ཐིམ་ཕུག་གི་སྨོན་ལམ་ཆེན་མོ་ཐེངས་བདུན་པ་དབུ་བཞུགས་གནང་མི་དེ་ད་རེས་རྗེ་བཙུན་སྒྲོལ་མའི་དབང་གནང་སྟེ་གྲོལ་གནང་ཡི། དེ་སྒང་དབང་ཞུ་མི་མི་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། ཏེ་བདུན་ཕྲག་གཅིག་གི་སྨོན་ལམ་ཆེན་མོ་གནང་མི་དེ་ནང་ལུ་དགེ་སློང་ཞལ་གྲངས་650དེ་ཅིག་དང་དད་ཅན་གྱི་མི་སེར་100ལས་བཅད་དེ་གྲལ་ཁར་གཏོགས་ནུག། སྨོན་ལམ་ཆེན་མོ་དེ་ཡང་འཛམ་གླིང་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་གནང་ཡོདཔ་ཨིན་མས། ཏེ་སྨོན་ལམ་ཆེན་མོ་དེ་ཡང་ཐིམ་ཕུག་རྫོང་ཁག་གི་གཞུང་གྲྭ་ཚང་དང་གཅིག་ཁར་འགོ་འདྲེན་འཐབ་ཡོདཔ་ད་གཞུང་གྲྭ་ཚང་གིས་བཀོད་མི་ནང་ལུ་རྗེ་བཙུན་སྒྲོལ་མའི་གི་དབང་དེ་བྱིན་རླབས་ཆེ་ཏོག་ཏོ་ཡོདཔ་སྦེ་བཤད་ཅི། ད་རེས་ཀྱི་དབང་འདི་འབད་བ་ཅིན་སྒྲོལ་ལྗང་གི་དབང་ཨིན། སྒྲོལ་ལྗང་འདི་ལུ་བརྟེན་ཏེ་གིས་སྦེ་ང་བཅས་ཆ་ཁྱབ་ལུ་ག་ཅི་ཕན་ཡི་གི་ནུས་པ་ཡོད་ག་ཟེར་བ་ཅིན་དབང་འདི་ཞུ་བ་ཅིན་ང་བཅས་དང་པ་ར་དགོཔ་འདི་ཚེ་ཨིན་ལགས། མ་ཤི་བར་སྡོད་ནི་འདི་ཚེ་འཕེལ་ཚུགས་ཟེར། དེ་ལས་གཉིས་པ་མ་ཤི་བར་སྡོདཔ་ད་ལུ་ལག་པ་ལུ་ག་ཅི་དགོ་ཟེར་བ་ཅིན་ནོར་དགོ་པས་ལགས། ཨ་ནི་ནོར་འདི་ཚུ་འཕེལ་ཡི་གི་དགོས་པ་གནས་སྐབས་ཀྱི་དགོས་པ་ཨ་ནི་ཡོད་ཟེར། མཐར་ཐུག་འདི་བདེ་བ་ཅན་གྱི་ཞིང་ཁམས་ནང་སྐྱེ་དགོ་རུང་རྗེ་བཙུན་སྒྲོལ་མ་གི་དབང་དང་བྱིན་རླབས་ཐོབ་པ་ཅིན་སྐྱེ་ཚུགས། ང་བཅས་ར་གིས་དེ་ལས་ད་འཇིགས་པ་བརྒྱད་ལས་གྲོལ་དགོ་དེ་འབད་ས་ཅིག་རུང་ཏེ་དེ་ལས་གྲོལ་ཚུགས། འཕགས་པ་སྤྱན་རས་གཟིགས་ཀྱི་གོ་འཕང་ཐོབ་དགོ་དེ་འབད་ས་ཅིག་རུང་ཏེ་ད་རྗེ་བཙུན་སྒྲོལ་མ་ལུ་གསོལཝ་བཏབ་སྟེ་འབད་བ་ཅིན་དེ་གི་དབང་དང་བྱིན་རླབས་ཐོབ་པ་ཅིན་ཏེ་དེ་ལས་ད་ཐོབ་ཚུགས་ཟེར། བློ་ལྡན་གཞི་ཚོགས་འགོ་བཙུགས་ཏེ་ཁ་ཙ་མི་ལོ་25འཁོར་མི་དང་བསྟུན་ཏེ་ཤེས་རིག་སྐྱིན་འགྲུལ་དང་ལམ་སྲོལ་གྱི་ཡོངས་འབྲེལ་འཆར་སྒོ་དེ་ལས་ཚོང་ལཱ་རྒྱ་སྐྱེད་ཀྱི་མ་དངུལ་རྒྱབ་སྐྱོར་ཚུ་བརྩིས་ཏེ་ལས་རིམ་གསརཔ་ཚུ་སྒོ་འབྱེད་འབད་ནུག། གཞི་ཚོགས་དང་འཁྲིལཝ་ད་ལས་རིམ་གསརཔ་ཚུ་བརྒྱུད་དེ་དོ་རུང་ཡང་ལོ་ངོ་25གི་རིང་དང་དེ་ལས་ལྷག་སྟེ་ཞབས་ཏོག་ཚུ་ཕུལ་ནི་གི་ཁས་ལེན་ཡོད་ཟེར་ཨིན་མས། ཏེ་བློ་ལྡན་གཞི་ཚོགས་དེ་ཤེས་རིག་དང་མི་སྡེ་ཚོང་ལཱ་དེ་ལས་ལམ་སྲོལ་ཚུ་བརྒྱུད་དེ་དགའ་སྐྱིད་དང་ལྡན་མི་མི་སྡེ་དེ་ཡར་དྲག་གཏང་ནི་གི་དོན་ལས་སྤྱི་ལོ་1999ལུ་མི་སྡེ་ལས་ཚོགས་ཅིག་སྦེ་ཐོ་བཀོད་འབད་ནུག། དུས་སྟོན་བརྩི་སྲུང་དང་འབྲེལ་གཞི་ཚོགས་དེ་གིས་ལེགས་བསྒྱུར་འབད་དེ་ཡོད་པའི་ཡོངས་འབྲེལ་འཆར་སྒོ་དེ་སྒོ་འབྱེད་འབད་དེ་ཡོདཔ་ད་དེ་ནང་ཨེ་ཨའི་གི་འཕྲུལ་རིག་དང་མི་ཚུ་ལས་དངོས་མཐོང་སྦེ་བསམ་འཆར་བསྡུ་ནི་ཚུ་ཚུད་དོ་ཡོདཔ་ཨིན་མས། དེ་བཟུམ་སྦེ་ཡོངས་འབྲེལ་འཆར་སྒོ་དེ་བརྒྱུད་དེ་སློབ་གཉེར་གྲོགས་རམ་དང་ཤེས་རིག་གི་སྐྱིན་འགྲུལ་དེ་ལས་ཚོང་ལཱ་གི་གནང་སྦྱིན་ཚུ་གི་དོན་ལས་ཡང་ཞུ་ཡིག་ཚུ་བཙུགས་ཚུགས་ནི་ཨིན་མས། ད་རུང་གཞི་ཚོགས་དེ་ལུ་ཞལ་འདེབས་དང་རྒྱབ་སྐྱོར་ཚུ་ཡང་འཆར་སྒོ་དེ་ལག་ལེན་འཐབ་སྟེ་སྦེ་འབད་ཚུགས་ནི་ཨིན་མས། So all this website that is under the Lotden བློ་ལྡན་གཞི་ཚོགས་ཀྱི་འོག་ལུ་ཡོད་མི་ཡོངས་འབྲེལ་གྱི་འཆར་སྒོ་ག་ར་གྲོས་མཐུན་འབད་ནི་ཨིན། ཤེས་རིག་གི་སྐྱིན་འགྲུལ་དེ་གཏའ་མ་མ་དགོ་པའི་ཁར་སྐྱེད་ཡང་མ་ཕོགཔ་སྦེ་བྱིན་དོ། Interest free ཨིན་ཟེར་ཞུ་ནི་ལགས། ད་རུང་བློ་ལྡན་གཞི་ཚོགས་ཀྱིས་ལོ་རེ་ནང་ཆེ་རིམ་ཤེས་ཡོན་གྱི་སྐྱིན་འགྲུལ་ཐོབ་མ་ཚུགས་མི་ཚུ་ལུ་དངུལ་ཀྲམ་འབུམ་གསུམ་བྱིན་ནི་གི་སྐྱིན་འགྲུལ་ལས་རིམ་དེ་ད་རེས་སྒོ་འབྱེད་འབད་ཡི། ཏེ་སྐྱིན་འགྲུལ་གྱི་དོན་ལས་གཏའམ་ག་ནི་ཡང་བཙུགས་མ་དགོ་པའི་ཁར་ལུ་སྐྱེད་ཡང་བཏབ་མ་དགོཔ་ཨིན་མས། དེ་བཟུམ་སྦེ་ཚོང་འབྲེལ་ཡར་དྲག་གཏང་ནི་གི་དོན་ལས་དངུལ་ཁང་ནང་ལས་སྐྱིན་འགྲུལ་ཐོབ་མ་ཚུགས་མི་ཚུ་ལུ་ཡང་དངུལ་འབྲེལ་གྱི་རྒྱབ་སྐྱོར་བྱིན་ནི་སྦེ་འདུག། ཏེ་ད་རེས་གཞི་ཚོགས་དེ་གིས་ཚོང་ལཱ་འབད་མི་ཚུ་ལུ་སྐྱིན་འགྲུལ་འབུམ་15ཚུན་བྱིན་དོ་ཡོདཔ་ཨིན་མས། ད་རུང་བློ་ལྡན་གཞི་ཚོགས་ཀྱིས་ལམ་སྲོལ་གྱི་ཡོངས་འབྲེལ་དེ་ཡང་འགོ་བཙུགས་ཡོདཔ་ད་དེ་ནང་ལས་ལམ་སྲོལ་དང་འབྲེལ་བའི་པར་དང་ཡི་གུ་དེ་ལས་གཞན་མི་ཡིག་ཆ་ཚུ་ཐོབ་ཚུགས་ནི་ཨིན་མས། We have that intangible culture heritage that with the Lotden. ང་བཅས་ལུ་མངོན་མེད་ལམ་སྲོལ་གྱི་སྐོར་ལས་ཡང་ཡོད། ཏེ་མངོན་མེད་ལམ་སྲོལ་གྱི་བརྡ་དོན་ཚུ་མི་མང་དང་ཞིབ་འཚོལ་འབད་མི་ཚུ་ལུ་ཐོབ་ཚུགསཔ་སྦེ་བཟོ་ནི་གི་དོན་ལས་བློ་ལྡན་ལམ་སྲོལ་གྱི་འཆར་སྒོ་ཅིག་སྒོ་འབྱེད་འབད་ཡི། ང་བཅས་ཀྱིས་ཚོང་ལཱ་འབད་མི་295དེ་ཅིག་ལུ་རྒྱབ་སྐྱོར་འབད་མི་དང་བསྟུན་ད་རེས་ཁོང་གི་ཚོང་ལཱ་ཚུ་ཡང་ལེགས་ཤོམ་སྦེ་ར་འགྱོ་དོ། ཁོང་གི་ཚོང་ལཱ་ཚུ་རྒྱ་སྐྱེད་འབད་ནི་གི་དོན་ལས་མ་དངུལ་གྱི་རྒྱབ་སྐྱོར་འབད་དགོཔ་འདུག། Yes, we are like this, the Lotden culture website has been launched ཟེར་ཞུ་ནི། ཏེ་བློ་ལྡན་གཞི་ཚོགས་ཀྱིས་ད་ལྟོ་ཚུན་ཚོད་འོང་འབབ་ཆུང་བ་འབད་མི་ཨ་ལུ་200ལྷགཔ་ཅིག་ལུ་རྒྱབ་སྐྱོར་འབད་ཡོདཔ་མ་ཚད་ན་གཞོན་100དེ་ཅིག་ལུ་སློབ་གཉེར་གྲོགས་རམ་ཚུ་བྱིན་ནུག། དེ་བཟུམ་སྦེ་གཞི་ཚོགས་དེ་གིས་གཅེས་སྐྱོང་ལྟེ་བ་ལྔ་ནང་ལས་ཨ་ལུ་800ལྷགཔ་ཅིག་ཡང་མཐར་འཁྱོལ་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསྟན་འཛིན་བློ་གྲོས་ཀྱིས་གནས་ཚུལ་དེ་ཕུརབ་རྒྱལམོ་གིས་སྙན་ཞུ་ཕུལཝ་ཨིན། དབང་པོ་སྐྱོན་ཅན་ཚུའི་རྒྱལ་ཡོངས་སྲིད་བྱུས་དེ་སྤྱི་ལོ་2019ལུ་ཆ་འཇོག་གནང་ཡོདཔ་ད་སྲིད་བྱུས་ལག་ལེན་འཐབ་མི་དབང་འཛིན་དེ་ཡང་དེ་སྒང་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ཨིན་མས། ཨིན་རུང་གཞེས་ཧིང་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་དེ་མེདཔ་སྦེ་བཟོ་བའི་གི་ཤུལ་སྲིད་བྱུས་ལག་ལེན་གྱི་ཐད་ལུ་ཡང་ཁ་གསལ་ཅིག་མེདཔ་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱི་ད་རེས་སྲིད་བྱུས་འདི་ལྷན་རྒྱས་གཞུང་ཚོགས་ཀྱི་འོག་ལུ་མཉམ་འབྲེལ་ལས་དོན་ཡིག་ཚང་གིས་སྲིད་བྱུས་མཉམ་སྡེབ་དང་ཅོག་འཐདཔ་བཟོ་ནི་གི་ལས་འགུལ་དང་འབྲེལ་བསྐྱར་ཞིབ་འབད་དོ་ཟེར་ཧ་གོ་ཡི། ལྷན་རྒྱས་གཞུང་ཚོགས་ཡིག་ཚང་གིས་བཀོད་མི་ནང་ལུ་སྲིད་བྱུས་འདི་གི་ལག་ལེན་སྒྲིང་སྒྲི་དང་ཕན་ཐོགས་སྦེ་བཟོ་ནི་གི་དོན་ལས་བསྐྱར་ཞིབ་འབད་དེ་འབྲེལ་བ་ཡོད་པའི་སྲིད་བྱུས་གཞན་མི་ཚུ་དང་མཐུནམ་སྦེ་བཟུང་ཟེར་ཨིན་མས། དབང་པོ་སྐྱོན་ཅན་ཚུའི་རྒྱལ་ཡོངས་སྲིད་བྱུས་2019ཅན་མ་འདི་དབང་པོ་སྐྱོན་ཅན་ཚུ་ལུ་སྟབས་མ་བདེཝ་ཡོད་མི་ཚུ་སེལ་ནི་རྩིས་རྐྱབ་མི་སྲིད་བྱུས་ཆ་ཚང་ཅིག་ཨིན་མས། ཏེ་སྲིད་བྱུས་འདི་ནང་འདྲ་མཉམ་དང་འབྲེལ་ཚུགས་ཀྱི་མི་སྡེ་ཅིག་བཟོ་ནིའི་དོན་ལས་འབྲེལ་བ་ཡོད་པའི་ལས་སྡེ་ཚུ་གི་བར་ན་མཉམ་འབྲེལ་ཡར་དྲག་གཏང་ནི་དཔའ་བཅམ་སྟེ་ཡོདཔ་ཨིན་མས། དང་ལེན་འཆར་གཞི་དང་འཁྲིལ་བ་ཅིན་སྲིད་བྱུས་འདི་ལོ་ལྔའི་བར་ན་ཚར་རེ་བསྐྱར་ཞིབ་འབད་དེ་དགོཔ་ཐོན་པ་ཅིན་བསྐྱར་བཟོ་འབད་དགོཔ་སྦེ་ཨིན་མས། དེ་གུ་ལོ་ལྟར་ལྟ་རྟོག་དང་ལཱ་དང་ལས་རིམ་ཚུ་དབྱེ་བ་དཔྱད་ནི་འདི་སྲིད་བྱུས་ལག་ལེན་འཐབ་མི་ལས་སྡེ་འདི་གིས་འབད་དགོཔ་སྦེ་ཨིན་མས། ཨིན་རུང་འབྲེལ་བ་ཡོད་པའི་ལས་སྡེ་ཚུ་གིས་འབད་བ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་འདི་མེདཔ་སྦེ་བཟོ་བའི་ཤུལ་ད་རེས་ལག་ལེན་འཐབ་མི་ལས་སྡེ་ཅིག་མེད་ཟེར་ཨིན་མས། ལས་ཁུངས་འབད་རུང་ཏེ་ད་ང་བཅས་ཀྱི་ལྷན་ཁག་འབད་རུང་ཅིག་ཏེ་གཞུང་གིས་ཨ་ནི་སྦེ་ཅིག་ཏེ་ངོས་འཛིན་གནང་ཚུགས་པ་ཅིན་ཏེ་དེ་གིས་སྦེ་ང་བཅས་ལུ་རྒྱབ་སྐྱོར་གནང་སྟེ་གིས་སྦེ་ཏེ་ང་བཅས་སྲིད་བྱུས་ནང་ལུ་བཀོད་དེ་ཡོད་མི་གི་ཏེ་དེ་ནང་ལུ་ཕྱག་ལཱ་འདི་ཚུ་མཛད་དགོཔ་འདི་ཚུ་ག་ར་ང་བཅས་ཀྱིས་གཅིག་ཁར་སྦེ་མཛདཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་ང་བཅས་ཀྱི་ཏེ་དབང་པོ་སྐྱོན་ཅན་གྱི་སྤྱིར་བཏང་དབང་པོ་སྐྱོན་ཅན་གྱི་མི་ངོམ་འདི་ཚུ་གི་ལགས་ཁོང་གི་ཏེ་མི་ཚེ་ནང་ལུ་ཕོག་སྟེ་ཡོད་པའི་གི་དཀའ་ངལ་དང་གདོང་ལེན་འདི་ཚུ་ཏེ་སེལ་ནི་ལུ་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི་ལགས། All of us OPDs are very concerned because we are doing our level best. ང་བཅས་ག་ར་ཚ་གྱང་ལང་སྟེ་ཡོད། ང་བཅས་ཀྱི་ཁ་ཐུག་ལས་སྲིད་བྱུས་འདི་ནང་ཡོད་པའི་དབང་ཆ་ཚུ་དང་ཞབས་ཏོག་ཚུ་གི་སྐོར་ལས་བརྡ་སྤྲོད་འབདཝ་སྦེ་ས་ཡོད། ཨིན་རུང་ད་རེས་ག་འབད་སར་འགྱོ་ན་ཡང་མི་ཤེས་པས། Be in place and all that, but now we don't know who to go to. ང་བཅས་རྒྱང་བསྒྲགས་ཀྱིས་དབང་པོ་སྐྱོན་ཅན་ཚུའི་རྒྱལ་ཡོངས་སྲིད་བྱུས་འདི་ལྷན་རྒྱས་གཞུང་ཚོགས་ཀྱི་འོག་ལུ་ཡོད་མི་མཉམ་འབྲེལ་ལས་དོན་ཡིག་ཚང་གིས་སྲིད་བྱུས་མཉམ་སྡེབ་དང་གཅིག་མཚུངས་བཟོ་ནིའི་ལས་འགུལ་འདི་མཇུག་བསྡུ་བའི་ཤུལ་སྲིད་བྱུས་གཞན་མི་ཚུ་དང་མཐུནམ་སྦེ་བཟོ་ནི་ཨིན་མས་ཟེར་ཧ་གོ་ཡི། ཏེ་ཡིག་ཚང་འདི་གིས་བཀོད་མི་ནང་ཁོང་གི་ཁ་ཐུག་ལས་ཟླཝ་དྲུག་ལྷགཔ་ཅིག་གི་རིང་ལས་འགུལ་འདི་ལུ་ལཱ་འབད་ཡི་ཟེར་ཨིན་མས། ལས་འགུལ་འདི་ནང་སྲིད་བྱུས་50མ་ལངམ་ཅིག་བསྐྱར་ཞིབ་འབད་ས་ལས་སྲིད་བྱུས་བཞི་དེ་ཅིག་དབང་པོ་སྐྱོན་ཅན་དང་མི་རྒས་ཤོས་དེ་ལས་ཨ་ལུ་ཚུ་གི་དོན་ལུ་ཨིན་མི་མི་སྡེ་ཉེན་སྲུང་དང་འབྲེལ་བ་ཡོད་མི་ཚུ་ཨིན་མས། འབྲུག་གི་མི་རློབས་དང་ཁྱིམ་གྱི་གྲངས་རྩིས་སྙན་ཞུ་2017ཅན་མ་དང་འཁྲིལཝ་ད་རྒྱལ་ཁབ་ནང་དབང་པོ་སྐྱོན་ཅན་འབད་མི་སྟོང་ཕྲག་ཕྱེད་དང་16ལྷགཔ་ཅིག་ཡོདཔ་སྦེ་ཨིན་མས། དེ་ཚུ་གི་གྲས་ལས་སྟོང་ཕྲག་བརྒྱད་ལྷགཔ་ཅིག་ཨམ་སྲུ་དང་སྟོང་ཕྲག་ཕྱེད་དང་བརྒྱད་མ་ལངམ་ཅིག་ཕོ་སྐྱེས་ཚུ་ཨིན་མས། དེ་ལས་དབང་པོ་སྐྱོན་ཅན་འབད་མི་སྟོང་ཕྲག་གསུམ་ལྷགཔ་ཅིག་ཁྲོམ་སྡེའི་ས་གོ་ཚུ་ནང་སྡོད་དོ་ཡོདཔ་ད་སྟོང་ཕྲག་ཕྱེད་དང་13ལྷགཔ་ཅིག་གྲོང་གསེབ་ས་གནས་ཚུ་ནང་སྡོད་དོ་ཡོདཔ་སྦེ་ཨིན་མས། དབང་པོ་སྐྱོན་ཅན་ཚུ་ལུ་རྒྱབ་སྐྱོར་འབད་ནིའི་དོན་ལུ་འབྲེལ་བ་ཡོད་པའི་ལས་སྡེ་ཚུ་གིས་དབང་པོ་སྐྱོན་ཅན་ཚུའི་རྒྱལ་ཡོངས་སྲིད་བྱུས་ཀྱིས་མ་དོ་བར་མི་སྡེ་ཉེན་སྲུང་གི་སྲིད་བྱུས་ཅིག་ཡང་བརྩམ་དགོཔ་སྦེ་ཞུ་ནུག། མི་སྡེ་ཉེན་སྲུང་འདི་ཡང་དབུལ་ཕོངས་དང་ཉེན་ཁ་མར་ཕབ་དང་བཀག་ནིའི་དོན་ལུ་བཟོ་བཀོད་འབད་དེ་ཡོད་པའི་སྲིད་བྱུས་དང་ལས་རིམ་ཆ་ཚང་ཅིག་ཨིན་མས། ཏེ་གཟུགས་ཀྱི་ཡན་ལག་ལུ་ཏེ་གནམ་མེད་ས་མེད་ཐོ་ཕོག་མི་ཚབས་ཆེན་སྦེ་ཐོ་ཕོག་མི་ཆ་ཁྱབ་འབད་ཟེར་ཅི་རུང་ཏེ་ང་བཅས་ར་མི་སྡེ་གི་ཏེ་འོང་འབབ་དཔལ་འབྱོར་བཟོ་ཐབས་ལུ་གནམ་མེད་ས་མེད་དཀའ་ངལ་དང་གདོང་ལེན་འདི་ཚུ་བྱུང་སྟེ་འདུག། ཏེ་འདི་ཡང་ཏེ་ང་བཅས་ར་མི་ངོམ་འདི་གིས་ཏེ་ཕམ་སྤུན་ཆ་འདི་ཚུ་ཏེ་ཆུ་ཚོད་24ཟེར་མི་འདི་ཏེ་མི་ངོམ་གཅིག་ཁར་ཏེ་སྡོད་དགོཔ་སྦེ་འབདཝ་ད་ལུ་ཏེ་འདི་ནང་ལུ་ཏེ་ཕམ་སྤུན་ཆ་འདི་ཚུ་ཏེ་ལཱ་ས་འགྱོ་མ་ཚུགས་པའི་དཀའ་ངལ་ལས་བརྟེན་ཏེ་གིས་སྦེ་ཏེ་འོང་འབབ་བཟོ་ནི་ལུ་ཡང་ཏེ་དཀའ་ངལ་ཕོག་སྟེ་འདུག་ཟེར་ཞུ་ནི། When a child with བཟའ་ཚང་ནང་ལུ་ཨ་ལུ་དབང་པོ་ལུ་ཐོ་ཕོག་ཡོད་མི་སྐྱེ་བ་ཅིན་ཁྱིམ་ནང་གི་བཟའ་ཚང་ག་ར་དབང་པོ་སྐྱོན་ཅན་བཟུམ་ཅིག་སྦེ་ཚོརཝ་མས། ཏེ་ང་རའི་སྐོར་ལས་དུམ་གྲ་ཅིག་སླབ་པ་ཅིན་ཧེ་མ་ཞི་གཡོགཔ་སྦེ་ཕྱག་ཞུ་སྟེ་ཡོད་རུང་ངེའི་བུ་འདི་སྐྱེ་བའི་ཤུལ་གཡོག་ནང་ལས་དགོངསམ་ཞུ་ཡི། འདི་ཡང་ང་ར་བཟུམ་སྦེ་གཞན་མི་ཚུ་གིས་ངེའི་བུ་འདི་ལུ་གཅེས་སྐྱོང་དང་བདག་འཛིན་འཐབ་མི་མེདཔ་འོང་ཟེར་མནོ་ཡི། འདི་གིས་སྦེ་ངེའི་འོང་འབབ་ཅིག་འདི་གིས་ཆད་སོ་ཡི། Many like that ལགས། ཐོ་གནམ་མེད་ས་མེད་མ་ཕོག་མི་དེ་ར་འབད་བ་ཅིན་ཏེ་ང་བཅས་ཀྱི་ལས་རིམ་འདི་ཚུ་ནང་ལུ་བཅའ་མར་གཏོགས་སྦེ་ཏེ་ཁོང་གིས་འདི་ནང་ལུ་གོ་སྐབས་ལེན་ཚུགས་པས་ལགས། དེ་འབདཝ་ད་ལུ་ད་ང་བཅས་ཀྱི་ཨ་ཙི་ཐོ་སྦོམ་སྦེ་ར་ཕོག་མི་འདི་ཚུ་གིས་འདི་ད་གོ་སྐབས་ཡོད་དེ་འབད་རུང་ཁོང་གིས་འདི་ནང་ལུ་གོ་སྐབས་ལོངས་སྤྱོད་ནི་གི་ཁོང་ལུ་རང་དབང་ཅིག་མིན་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་འདི་ཚུ་ལུ་འདི་ད་ང་བཅས་ཀྱིས་ད་ཁོང་ལུ་རྒྱབ་སྐྱོར་ལགས་འཐུས་ཀྱི་ཁ་ཐུག་ལས་འབད་རུང་ཏེ་དེ་སྦེ་འབད་དཔ་འདྲཝ་ཅིག་འབད་བ་ཅིན་ད་ཁོང་གི་མི་ཚེ་སྐྱོང་ནི་ནང་ལུ་ད་ཁོང་ལུ་དཀའ་སྡུག་ཕོག་མི་འདི་ཨ་ཙི་ཅིག་མར་ཕབ་འབད་ཚུགས་ནི་གི་དེ་སྦེ་ང་ར་གིས་འདི་དེ་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་ལྷན་རྒྱས་གཞུང་ཚོགས་ཀྱི་ཡིག་ཚང་གིས་དབང་པོ་སྐྱོན་ཅན་ཚུ་མི་ཚེ་སྐྱོང་ནི་གི་དོན་ལས་ལཱ་གཡོག་གི་གོ་སྐབས་བྱིན་ནི་བརྩིས་ཏེ་གཞན་མི་ཉེན་སྲུང་གི་ལམ་ལུགས་ཡར་དྲག་གཏང་ནི་གི་འཆར་གཞི་ཡོདཔ་ཨིན་མས། དེ་བཟུམ་སྦེ་ད་རེས་རྒྱལ་ཁབ་ནང་དབང་པོ་སྐྱོན་ཅན་ཚུ་གི་དོན་ལས་སློབ་གྲྭ་40ལྷགཔ་ཅིག་ལས་བརྒལ་མེད་མི་འདི་120ལུ་ཡར་སེང་འབད་ནི་སྦེ་ཨིན་མས། ལོ་ལྔ་འཆར་གཞི་13པའི་ནང་གཞུང་གིས་ཉེན་ཁ་ཆེ་སུ་ཡོད་མི་སྡེ་ཚན་ཚུའི་ཕན་བདེ་དང་མི་སྡེ་ཉེན་སྲུང་གི་ལམ་ལུགས་ལག་ལེན་འཐབ་ནིའི་དོན་ལས་དངུལ་ཀྲམ་ཐེར་འབུམ་གཉིས་བཞག་སྟེ་ཡོདཔ་ཨིན་མས། ད་རུང་ལོ་ལྔ་འཆར་གཞི་13པའི་ནང་སྤྱི་ལོ་2029གི་ནང་འཁོད་དབང་པོ་སྐྱོན་ཅན་གྱི་མཐུན་རྐྱེན་ཚུ་ཡོད་པའི་མཉམ་སྡེབ་སྨན་ཁང་10རྐྱབ་ནི་དང་མི་སྡེ་ནང་ཉེན་ཁ་ཆེ་སུ་ཡོད་མི་སྡེ་ཚན་ཚུ་གི་ལྕོགས་གྲུབ་ཡར་དྲག་གཏང་ནི་སྦེ་ཚུད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུརབ་བཀྲ་ཤིས་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་པ་གིས་སྐྱེས་ལོ་13ལང་མི་བུམོ་ཆུང་ཅིག་བསད་དེ་ཡོད་པའི་གནད་དོན་གུ་ལུ་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། ཏེ་ཁ་ཉིནམ་ཕྱི་རུ་ཆུ་ཚོད་8དེ་ཅིག་ཁར་ལུ་མེ་བྱང་ཡོད་པའི་སྐོར་ལས་སྙན་ཞུ་ཅིག་ལྷོད་ནུག། བུམོ་ཆུང་དེ་ཁ་ཉིནམ་དྲོ་པ་བདེ་ཆེན་ཕུག་ལྷ་ཁང་མཇལ་བར་སོང་བའི་གི་ཤུལ་ལོག་སྟེ་མ་འོངམ་ཨིན་མས། ཏེ་མོ་གི་ཕུངམ་དེ་ཁ་ཙ་ཉིནམ་ཆུ་ཚོད་12དེ་ཅིག་ཁར་ལུ་སྤམ་མཚོ་དང་བདེ་ཆེན་ཆོས་གླིང་གི་བར་ན་གི་ལམ་ཁ་ལུ་མཐོང་ཡོདཔ་ཨིན་མས། འགག་སྡེ་གིས་ཕུངམ་ཞིབ་དཔྱད་འབདཝ་ད་ཨོལ་ལྐོག་བསྡམ་བསྡམ་པའི་ཤུལ་ཚུ་མཐོང་ཡོདཔ་ལས་རྐྱེན་ངན་དེ་ནང་ལུ་ལཱ་ངན་ཚུ་འབྲེལ་བ་ཡོད་པའི་དོགས་པ་ཆགས་ནུག། ཕུངམ་དེ་ཞིབ་དཔྱད་འབད་ནི་གི་དོན་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བསྐྱལ་ཡོདཔ་ད་འགག་སྡེ་གིས་ཕུངམ་ཞིབ་དཔྱད་ཀྱི་སྙན་ཞུ་དེ་ཤུལ་མ་གི་བདུན་ཕྲག་ནང་ལུ་ཐོབ་ཚུགས་པའི་གི་རེ་བ་བསྐྱེདཔ་ཨིན་མས། གནམ་བྱཱར་གྱི་དུས་ཚོད་ཁར་ལུ་རྒྱལ་ཁབ་ནང་ལུ་ས་ཁ་མཐོ་ས་གི་རྒེད་འོག་ཁག་ལས་མི་སེར་ཚུ་དབྱར་རྩྭ་དགུན་འབུབ་འཐུ་བར་འགྱོ་དོ་ཡོདཔ་ཨིན། ཨིན་རུང་ཁོང་ཆ་ཁྱབ་ལུ་ཁྲིམས་འགལ་གྱི་ཐོག་ལས་འབུབ་འཐུ་མི་ཚུ་གིས་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་མི་སེར་ཚུ་གིས་སླབ་མིའི་ནང་ལུ་ནགས་ཚལ་འགོ་དཔོན་དང་དམག་མི་ཚུ་གིས་ས་གནས་དེ་ཚུ་ནང་ལུ་ཉེན་སྲུང་ལྟ་རྟོག་འབད་དོ་ཡོད་རུང་ཁྲིམས་འགལ་སྦེ་འབུབ་འཐུ་བར་འོང་མི་དེ་ཡར་སེང་འགྱོ་དོ་ཡོདཔ་ད་འབུབ་ལོག་ལེན་པའི་སྐབས་ལུ་ཁྲིམས་འགལ་སྦེ་འཐུ་མི་800དེ་རེ་ཡང་འོང་དོ་ཡོདཔ་སྦེ་བཤད་ཅི། དུས་ཅི་ས་གནས་དེ་ཚུ་ནང་ལུ་ཉེན་སྲུང་ལྟ་རྟོག་འབད་མི་ནགས་ཚལ་དང་དམག་མི་གི་གྱངས་ཁ་མར་ཕབ་འགྱོ་སྟེ་ཡོདཔ་ལས་མི་སེར་ཚུ་ཧིང་ཁ་ར་ཚ་གྱང་ལང་སྟེ་འདུག། སྤྱི་ལོ་2004ལུ་གཞུང་གིས་དབྱར་རྩྭ་དགུན་འབུབ་འཐུ་ནི་དེ་ཁྲིམས་མཐུན་བཟོ་གནང་བའི་ཤུལ་ས་ཁ་མཐོ་སའི་རྒེད་འོག་ཚུ་ལས་མི་སེར་ཚུ་ཁོང་རའི་རྒེད་འོག་ལས་ཆོག་ཐམ་ལེན་པའི་ཤུལ་ཟླཝ་གཅིག་གི་རིང་ངོས་འཛིན་འབད་དེ་ཡོད་པའི་ས་གནས་ཚུ་ནང་འབུབ་འཐུ་བར་འགྱོ་དོ་ཡོདཔ་ཨིན། ཨིན་རུང་ཧེ་མའི་ལོ་ཚུ་ནང་ཁྲིམས་འགལ་སྦེ་འབུབ་འཐུ་མི་གི་གྱངས་ཁ་ཡར་སེང་འགྱོ་སྟེ་ཡོདཔ་ལས་མི་སེར་ཚུ་གིས་ཁོང་རའི་ས་གནས་ནང་གི་འབུབ་ཚུ་ལེགས་ཤོམ་ཅིག་སྦེ་འཐུ་མི་ཚུགས་དོ་ཡོདཔ་ཨིན་མས། ཚུལ་མིན་གྱི་ཐོག་ལས་འཛུལ་མི་གི་མི་ངོམ་ལྟ་རྟོག་འབད་ནི་གི་དོན་ལུ་ཏེ་ང་བཅས་ཁ་ཐུག་ལས་ཏེ་ད་རྒྱབ་སྐྱོར་འདི་ནགས་ཚལ་ལས་ལེན་དོ་ཟེར་ཞུ་ནི། ཏེ་ད་ནགས་ཚལ་ལས་ལེན་འབདཝ་ད་ལུ་ཏེ་ཅིག་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་ཏེ་ད་ལྟོ་ཏེ་ནགས་ཚལ་ཁོང་ར་གི་ཡིག་ཚང་ནང་ར་ཏེ་ད་ལྟོ་མི་སྟོབས་ཀྱི་དཀའ་ངལ་གནམ་མེད་ས་མེད་སྦོམ་སྦེ་འདུག་ཟེར་ཞུ་ནི་ལགས། ཏེ་ཨིན་རུང་ང་བཅས་དུས་ཅི་ཏེ་ལོག་ཁོང་རྒྱལ་ཡོངས་བརྒྱ་འཁོར་གླིང་ག་ལུ་ཞུ་བ་ཕུལ་ཞིནམ་ལས་ར་ཏེ་རུང་ཁོང་གིས་དུས་ཅི་ང་བཅས་ལུ་ཏེ་རུང་སྡེ་ཚན་ཁག་གཉིས་གནང་ཡི་ཟེར་ཞུ་ནི་ལགས། ལུ་ན་ནང་ལུ་ཡང་ཁྲིམས་འགལ་སྦེ་འབུབ་འཐུ་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་མི་སྡེའི་འགོ་ཁྲིདཔ་ཚུ་དང་འཁྲིལ་བ་ཅིན་སྤྱི་ལོ་2022ལུ་ས་གནས་ནང་ཉེན་སྲུང་ལྟ་རྟོག་འབད་མི་ནགས་ཚལ་འགོ་དཔོན་11དང་བསྟན་སྲུང་དམག་མི་15ཡོད་རུང་ད་རེས་ནགས་ཚལ་འགོ་དཔོན་བཞི་ལས་བརྒལ་མེད་ཟེར་ཨིན་མས། འགོ་ཁྲིདཔ་ཚུ་གིས་སླབ་མིའི་ནང་ལོ་བཞི་དང་ལྔ་གི་བར་ན་འབུབ་ཀྱི་ལོ་ཚར་རེ་ལེན་དོ་ཡོདཔ་སྦེ་རྩིཝ་ལས་དེའི་སྐབས་ཁྲིམས་འགལ་སྦེ་འབུབ་འཐུ་མི་800དེ་རེ་ཁོང་གི་ས་གོ་ནང་ཐོན་ནི་ཡོད་ཟེར་ཨིན་མས། ད་རུང་འགོ་ཁྲིདཔ་ཚུ་གིས་སླབ་མིའི་ནང་ཉེན་སྲུང་ལྟ་རྟོག་འབད་མི་འགོ་དཔོན་ཚུ་གིས་ས་གོ་ནང་ལུ་དུས་རྒྱུན་དུ་ལྟ་རྟོག་འབད་དོ་ཡོད་རུང་ཁྲིམས་འགལ་སྦེ་འབུབ་འཐུ་མི་ཚུ་ཁོང་གི་ས་གོ་ནང་འཛུལ་འོངམ་མས་ཟེར་བཤད་ཅི། ཏེ་ཁོང་གིས་འབད་བ་ཅིན་གནད་དོན་འདི་ལེགས་ཤོམ་སྦེ་ལྟ་རྟོག་མ་འབད་བ་ཅིན་འབུབ་འཐུ་མི་ཚུ་གཅིག་གིས་གཅིག་གུ་གནོདཔ་བཀལ་ནི་གི་ཉེན་ཁ་འདུག་ཟེར་ཨིན་མས། གཞན་ཧིང་སྤྱི་ཟླ་ལྔ་པའི་ནང་ལུ་ན་ནང་ལུ་ཁྲིམས་འགལ་སྦེ་འབུབ་འཐུ་མི་གཅིག་གུ་ཀྲོབ་མདའི་མདེའུ་ཕོག་སྟེ་ཤི་རྐྱེན་བྱུང་ཡོདཔ་ད་ཁྲིམས་འགལ་སྦེ་འབུབ་འཐུ་མི་སྡེ་ཚན་གཅིག་གིས་རྡོ་བླུགས་པའི་སྐབས་ཉེན་སྲུང་ལྟ་རྟོག་འབད་མི་དམག་མི་གཅིག་གུ་ཕོག་སྟེ་གནོདཔ་བཏོན་ཡོདཔ་ཨིན་མས། ཏེ་འགོ་ཁྲིདཔ་ཚུ་གིས་སླབ་མིའི་ནང་ཁྲིམས་འགལ་སྦེ་འབུབ་འཐུ་མི་ཚུ་གིས་འབུབ་ཚུ་ཡུན་བརྟན་སྦེ་མི་འཐུ་དོ་ཡོདཔ་ལས་དེ་གིས་མཇུག་ལས་མཇུག་སུ་ཐོན་ཤུགས་ལུ་གནོད་འོང་ཟེར་ཨིན་མས། དེ་གུ་ལ་ནོར་འཚོ་མི་ཚུ་གིས་ཡང་ཁོང་གི་བྱ་ནང་ལས་ཅ་ལ་ཚུ་ཨརཝ་ཤོར་ཡོདཔ་སྦེ་སྙན་ཞུ་འབད་ཡོདཔ་ད་དེ་ཚུ་ཡང་ཁྲིམས་འགལ་སྦེ་འབུབ་འཐུ་མི་ཚུ་གིས་རྐུ་རྐུ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་འབད་བ་ཅིན་འབྲེལ་བ་ཡོད་པའི་དབང་འཛིན་ཚུ་གིས་ས་གནས་ཁག་ལུ་ཉེན་སྲུང་ལྟ་རྟོག་འབད་མི་བདེ་སྲུངཔ་དང་དམག་མི་ཚུ་བཏང་ཚུགས་པ་ཅིན་དྲག་ནི་མས་ཟེར་བཤད་ཅི། ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་མདོ་ཆེན་གྱིས་སླབ་མིའི་ནང་གནད་དོན་དེ་གི་ཐད་ཁར་ལུ་ལས་ཁུངས་ཀྱི་ཁ་ཐུག་ལས་འབད་ཐབས་གཞན་མིན་ནུག་ཟེར་ཨིན་མས། མདོ་ཆེན་གྱིས་སླབ་མིའི་ནང་འབུབ་འཐུ་མི་ཚུ་གིས་འབུབ་འཐུ་ཆོག་པའི་ས་མཚམས་ཀྱི་སྐོར་ལས་ཧ་མི་གོ་དོ་ཡོདཔ་འོང་ནི་མས་ཟེར་ཨིན་མས། ཏེ་ཁོ་གིས་སླབ་མིའི་ནང་ལས་ཁུངས་ཀྱི་ཁ་ཐུག་ལས་རྫོང་ཁག་ས་ཁྲམ་ཡིག་ཚང་ཚུ་ལུ་མི་ཚུ་གི་བར་ན་སྟབས་མ་བདེཝ་ཐོན་མ་བཅུག་ནི་དང་མགུ་འཐོམ་མ་བཅུག་ནི་གི་དོན་ལས་ས་མཚམས་ཚུ་གསལ་ཏོག་ཏོ་སྦེ་བཀལ་གནང་ཟེར་ཞུ་བ་འབད་དོ་ཡོདཔ་སྦེ་བཤད་ཅི། ཏེ་ང་བཅས་ནགས་ཚལ་ལས་ཁུངས་ཀྱིས་འདི་ཟླཝ་གསུམ་གྱི་ནང་ལཱ་འབད་དགོ་ཟེར་ཞུ་ཡི། མ་འཐུ་བའི་སྔོན་མ་ལས་ཟླཝ་གཅིག་སྔོན་མ་ལས་མི་ཡར་འཛུལ་མི་ག་མ་འཛུལ་མི་ག་ཨ་ནི་བལྟ་ནི་གི་འདི་ཨིན་ལགས། ད་ཟླཝ་གཅིག་འདི་མི་ཚུ་ཡར་འཛུལ་ཞིནམ་ལས་ཚུལ་དང་མཐུན་སྦེ་འཐུ་དོ་ག་མི་འཐུ་ག་བལྟ་ནི་ཅིག། ཟླཝ་གསུམ་པ་འབདཝ་ད་འདི་མི་ཚུ་ཟླཝ་གཅིག་ང་བཅས་ཀྱིས་འཐུ་ནི་བྱིན་འོང་མས་ལགས། འཐུ་ནི་བྱིན་ཚརཝ་ཅིག་ཟླཝ་གསུམ་པམ་ནང་འདི་མི་ཚུ་ཚུར་ཧིང་སངས་ས་ལོག་རང་སོ་སོའི་ས་གོ་ནང་ལས་འཐོན་འགྱོ་ཡི་ག་མ་འགྱོ་ག་བལྟ་ནི་འགན་ཁུར་འདི་ར་ཨ་ནི་ར་ཨིན་ཟེར། མདོ་ཆེན་གྱིས་སླབ་མིའི་ནང་ལས་ཁུངས་ཀྱི་དོན་ལུ་ཚ་གྱང་ཆེ་ཤོས་ར་འབུཔ་འདི་ཡུན་བརྟན་སྦེ་བཞག་ནི་འདི་ཨིནམ་ལས་ཧེ་མའི་ལོ་ཚུ་ནང་འབུཔ་གི་ཐོན་ཤུགས་མར་ཕབ་འགྱོ་དོ་ཡོད་མི་དང་བསྟུན་ཡུན་བརྟན་སྦེ་འཐུ་དགོ་པའི་སྐོར་ལས་བརྡ་སྤྲོད་འབད་དོ་ཟེར་ཨིན་མས། དེ་ཡང་མདོ་ཆེན་གྱིས་འབད་བ་ཅིན་གནམ་གཤིས་འགྱུར་བ་དང་ས་གནས་ཀྱི་མི་ཚུ་གིས་འབུཔ་འདི་ཡུན་བརྟན་སྦེ་འཐུ་དགོ་པའི་སྐོར་ལས་མ་ཤེས་ནི་དེ་གིས་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་པེ་ར་ལིམ་པིག་ཚོགས་པ་གིས་པེ་ར་ལིམ་པིག་གི་དུས་སྟོན་ཐེངས་ལྔ་པ་འདི་ད་རེས་ཐིམ་ཕུག་ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་ནང་ལུ་སྦེ་བརྩི་སྲུང་འབད་ཡོདཔ་ཨིན། ལོ་ལྟར་གྱི་དུས་སྟོན་ལས་རིམ་འདི་ཡང་དབང་པོ་སྐྱོན་ཅན་གྱི་ཨ་ལུ་ཚུ་ཆུང་ཀུའི་སྒང་ལས་ར་རྩེད་རིགས་ནང་ལུ་གྲལ་ཁར་གཏོགས་དགོ་པའི་གི་སྐོར་ལས་བློ་སྟོབས་བྱིན་ནི་གི་དོན་ལུ་ཨིན་མས། ཏེ་དུས་ཅི་གི་དུས་སྟོན་འདི་ནང་ལུ་དབང་པོ་སྐྱོན་ཅན་གྱི་ཨ་ལུ་ཚུ་གིས་རྩེད་རིགས་ཚུ་ནང་ལུ་གྲལ་ཁར་གཏོགས་ཏེ་མཇུག་ལས་མཇུག་སུ་རྩེད་རིགས་ཀྱི་འོང་འབབ་དང་གོ་སྐབས་ཚུ་གི་སྐོར་ལས་གོ་བརྡ་སྤེལ་ནུག། ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་འདི་དམིགས་བསལ་གྱི་རྒྱབ་སྐྱོར་འབད་དགོ་མི་སློབ་ཕྲུག་ཚུ་ཡོད་མི་སློབ་གྲྭ་ཅིག་ཨིནམ་ད་ད་རེས་སློབ་གྲྭ་འདི་ནང་དབང་པོ་སྐྱོན་ཅན་གྱི་ཨ་ལུ་140ལྷགཔ་ཅིག་ཡོདཔ་ཨིན་མས། ཏེ་དུས་སྟོན་ལས་རིམ་གྱི་སྐབས་དབང་པོ་སྐྱོན་ཅན་གྱི་ཨ་ལུ་ཚུ་དང་གཅིག་ཁར་ཨ་ལུའི་ཕམ་དང་སློབ་དཔོན་ཚུ་གིས་རྩེད་རིགས་ཁག་10ནང་གྲལ་ཁར་གཏོགས་ནུག། ལས་རིམ་འདི་ཡང་རྒྱལ་སྤྱིའི་པེ་ར་ལིམ་པིག་ཚོགས་པ་ཚུ་གིས་རྒྱབ་སྐྱོར་འབད་དེ་འབྲུག་པེ་ར་ལིམ་པིག་ཚོགས་པ་གིས་འགོ་འདྲེན་འཐབ་ཡོདཔ་ཨིན་མས། གཙོ་བོ་གཙོ་བོ་ར་ང་བཅས་ར་གི་ན་གཞོན་དབང་པོ་སྐྱོན་ཅན་འདི་ཚུ་སློབ་གྲྭ་ནང་ཡོད་མི་འདི་ཚུ་གིས་ཆུང་ཀུའི་སྒང་ལས་ར་རྩེདམོ་གི་ལས་རིམ་ནང་བཅའ་མར་གཏོགས་པ་ཅིན་མ་འོངས་པ་ནང་ལུ་ཁོང་ར་གིས་ཏེ་ད་པེ་ར་ལིམ་པིག་གི་རྩེད་འགྲན་འབད་རུང་འདྲ་དེ་མེན་ཚེ་ཏེ་ཁོང་ར་གི་ལུས་སྟོབས་ལེགས་ཤོམ་སྦེ་སྒྲིང་སྒྲིང་སྦེ་བཞག་ནི་གི་དོན་དག་ལས་ཏེ་རྩེད་དེ་འབད་རུང་འདྲ་ཏེ་ཨ་ནི་ཚུ་ནང་ལུ་བཅའ་མར་གཏོགས་འོང་ཟེར་མནོ་སྟེ་དམིགས་ཡུལ་འདི་བསྐྱེད་དེ་གིས་སྦེ་ཏེ་རྩེདམོ་གི་ཐོག་ལས་སྦེ་གོ་སྐབས་འདྲ་མཉམ་ཟེར་ང་བཅས་ཨ་ནི་གི་ཐོག་ལས་སྦེ་ཏེ་ལས་རིམ་འདི་སློབ་གྲྭ་ནང་འབག་འོང་མི་འདི་ཨིན་ཟེར་ཞུ་ནི་ལགས། We play like this sports. ང་བཅས་ཀྱིས་ད་རེས་ཀྱི་རྩེད་རིགས་ལས་རིམ་འདི་ཚུ་གྲལ་ཁར་གཏོགས་མི་འདི་གིས་ཤུལ་ལས་ཀྱི་རྩེད་རིགས་ལས་རིམ་འདི་ཚུ་ནང་ཡང་ལེགས་ཤོམ་སྦེ་གྲལ་ཁར་གཏོགས་ཚུགས་འོང་ཟེར་མནོཝ་མས། ང་གིས་རྩེདམོ་འདི་ཚུ་རྩེ་མ་ཤེས་ཏེ་འབད་རུང་རྩེ་ནི་དགའ་ཚོར་ཡོདཔ་ལས་གྲལ་ཁར་གཏོགས་ནི་ཨིན། And gun fight and volleyball. དུས་སྟོན་འདི་ཁར་ཨེ་ཤི་ཡ་པེ་སི་ཕིག་གི་དམིགས་བསལ་ཨོ་ལིམ་པིག་གི་ཧོངས་ལས་དབང་པོ་སྐྱོན་ཅན་གྱི་ཨ་ལུ་ཚུ་ལུ་རྩེད་རིགས་ཀྱི་ལས་རིམ་ཚུ་བརྒྱུད་དེ་གུས་ཞབས་དང་བརྩི་མཐོང་བསྐྱེད་དགོཔ་ཡར་དྲག་གཏང་ནི་དང་དམིགས་བསལ་ཨོ་ལིམ་པིག་ཚོགས་པའི་འཆར་གཞི་ལས་རིམ་ཚུ་གི་ཤེས་བྱིན་ནི་གི་དོན་ལུ་ཨིན་མས། ཏེ་འབྲུག་གི་དམིགས་བསལ་ཨོ་ལིམ་པིག་གིས་དབང་པོ་སྐྱོན་ཅན་གྱི་ལུས་རྩལཔ་300དེ་ཅིག་ལུ་རྒྱབ་སྐྱོར་ཚུ་འབད་དོ་ཟེར་བཤད་ཅི། So Special Olympics in Bhutan, in fact, has been an opportunity. འབྲུག་ལུ་དམིགས་བསལ་ཨོ་ལིམ་པིག་འདི་སྤྱི་ལོ་2009ལས་ལཱ་འབད་ནི་འགོ་བཙུགས་ཏེ་ད་ལྟོ་ཚུན་ཚོད་ལཱ་རྒྱ་ཆེཝ་སྦེ་འབད་དེ་ཡོདཔ་ཨིན། ཏེ་ན་ཧིང་བར་ལིན་ལུ་འཛམ་གླིང་དམིགས་བསལ་ཨོ་ལིམ་པིག་གི་རྩེད་རིགས་ལས་རིམ་ནང་གྲལ་ཁར་གཏོགས་པར་བཏང་ནུག། ང་བཅས་འབྲུག་ལུ་ལས་རིམ་འདི་ཡར་དྲག་གཏང་ནི་དང་འབྲུག་ལུ་ཡོད་མི་དབང་པོ་སྐྱོན་ཅན་ག་ར་གྲལ་ཁར་གཏོགས་ཚུགསཔ་སྦེ་བཟོ་ནི་གི་དོན་ལུ་ཨིན། Intellectual disabilities within Bhutan. ཏེ་ད་ལྟོ་ཚུན་ཚོད་འབྲུག་པེ་ར་ལིམ་པིག་ཚོགས་པ་ནང་ལུ་དུས་རྒྱུན་པེ་ར་གི་རྩེད་རིགས་འགྲན་བསྡུར་ཚུ་ནང་གྲལ་ཁར་གཏོགས་མི་ལུས་རྩལཔ་བཞི་ཡོདཔ་ཨིན་མས། སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་གཙོ་དོན་ཚུ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་ལྷོ་ཕྱོགས་རྫོང་ཁག་ཚུ་ནང་ལུ་གཟིགས་སྐོར་གནང་བའི་གི་ཤུལ་ད་རེས་ཐིམ་ཕུག་ལུ་ལོག་ཕེབས་གནང་ཡི། དབང་པོ་སྐྱོན་ཅན་ཚུའི་རྒྱལ་ཡོངས་སྲིད་བྱུས་འདི་ལག་ལེན་སྒྲིང་སྒྲིང་དང་ཕན་ཐོགས་སྦེ་བཟོ་ནི་གི་དོན་ལས་བསྐྱར་ཞིབ་འབད་དེ་འབྲེལ་བ་ཡོད་པའི་སྲིད་བྱུས་གཞན་མི་ཚུ་དང་མཐུནམ་སྦེ་བཟོ་ནི་ཨིན་མས། ཁྲིམས་འགལ་སྦེ་དབྱར་རྩྭ་དགུན་འབུབ་འཐུ་མི་གི་གྱངས་ཁ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་པོ་འདི་ས་གནས་ལ་ལུ་ཅིག་ནང་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་པོ་འདི་ས་གནས་ལ་ལུ་ཅིག་ནང་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་དང་ཤར་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་4པའི་ཚེས་18་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་གནས་དང་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་ལེན་ནི་རིག་གནས་རྩིས་ལྷབ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་གོང་མའི་གི་ཞབས་ས་ལུ་བཅར་ནི་དང་ལེགས་པའི་གི་བསྟུན་གྲོས་འབད་ནི་ཏེ་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཕུངམ་དུར་ཁྲོད་ཁར་བསྐྱལ་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཕྱི་རུའི་ཆུ་ཚོད་4དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་19གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉམསམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ལྷ་སྲུང་གསོལ་གནས་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གོ་གནས་གསརཔ་བསྐོ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་གཤིན་པོ་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཕྱི་རུ་ཆུ་ཚོད་3དང་སྐར་མ་13ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀེཤ་སོ་ཊིང་འཕྲུལ་ཆས་དང་BPS C6ཊམ་པེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་17421857 དང་17690728་ཡང་ཅིན་གློག་འཕྲིན་ཁ་བྱང་procurement.mailinglist@bdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩི་རང་དགྲ་འབུ་ཁྲོམ་གྱིས་ས་ཡི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་འདུས་ལུས་ས་ཡི་ཇོ་བདག་ཚུ་གིས་ཡོངས་འབྲེལ་འཆར་སྒོ་www.tsirang.gov.bt ནང་ལུ་བཀོད་དེ་ཡོད་པའི་མིང་ཐོ་དང་འཁྲིལ་ཡིག་ཚང་གི་དུས་ཚོད་ཁར་འཕྲལ་མགྱོགས་སྦེ་ཁྲོམ་ཚུ་ལེན་གནང་ཟེར་ཨིན་མས། ག་དེམ་ཅིག་སྦེ་སྤྱི་ཟླ་ལྔ་པའི་སྤྱི་ཚེས་30གི་ནང་འཁོད་མ་ལེན་པ་ཅིན་མ་འོངས་པའི་ནང་སྟབས་མ་བདེ་བའི་གནས་སྟངས་རེ་བྱུང་པ་ཅིན་ཡིག་ཚང་གིས་ཉེན་ཁ་ཚུ་མི་འབག་ཟེར་ཨིན་མས། ཁ་གསལ་གྱི་དོན་ལུ་17618386ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ཀྱི་ནཱ་གི་འདི་ཤུགས་འདི་ར་ག་ཅི་ནང་སྟོནམ་སྨོ་ཟེར་བ་ཅིན་སྨན་སྲང་108ཟེར། སྨན་གྱི་སྲང་ལགས་རྫས་སྦྱོར་108 རྫས་སྦྱོར་ཨ་ནེམ་ཅིག་བླུགས་སྦེ་བསང་དང་སྤོས་བཟོ་མི་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་འདི་མེད། ད་རྫས་སྦྱོར་འདི་ཚུ་མ་ཚང་ཚངམ་སྦེ་བླུགས་ཏེ་སྦེ་ཏེ་བཟོ་ནི་འདི་གིས་མི་འདི་ཚུ་གིས་གནམ་མེད་ས་མེད་དད་པ་སྐྱེས་དོ་ཟེར་ཞུ་དོ་ལགས། ཏེ་གཉིས་པ་གི་ཐད་ཁར་ཡོདཔ་ད་ཞི་གནས་ཟེར། འདི་གིས་ག་ཅི་ལུ་ཕན་ཐོགསཔ་སྨོ་ཟེར་བ་ཅིན་ང་བཅས་ར་གི་སེམས་ཁམས་ཀྱི་ནད་གཞི་འབད་དེ་འབད་ས་ཅི་རུང་ནད་ཡམས་ཀྱི་རིགས་འབད་རུང་ག་ཅི་ར་འབད་རུང་ཞི་འགྱོ་ཚུགས་པའི་གི་སྨན་སྒྲུབ་ཀྱི་རིགས་འདི་ཚུ་ད་རྫས་སྦྱོར་འབད་བ་ཅིན་300ལྷགཔ་ཅིག་ཨིན་པས་ལགས། ད་ཨ་ནི་ཚུ་ག་ར་ཏེ་མ་ཚང་ཚངམ་སྦེ་བླུགས་སྦེ་བཟོ་སྟེ་ཡོད་ལགས། ད་ཨ་ནི་དྲི་བཟང་ཟེར་མི་འདི་ཚར་གཅིག་བྲེནཌ་བཏོན་ཚར་ཞིནམ་ལས་སྤུས་ཚད་ནང་ར་ཤུགས་བཏོན་ནི་ཨིན་ཟེར་ཞུ་དོ་ལགས། ད་འདི་སྤུས་ཚད་འདི་མེདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་དཀོན་མཆོག་གསུམ་ལུ་ཕུལ་ནི་གི་འབད་ནི་འདི་གིས་ཏེ་འདི་ནང་ལུ་ཐབ་ཐོབ་སྦེ་དེ་སྦེ་འབད་ནི་གི་འོས་འབབ་ར་མེད་ཨིན་ཟེར་ཞུ་དོ་ལགས། ཀོ་ལི་ཊི་ཀོན་ཊོལ་གྱིས་སྦེ་ཏེ་ཞིབ་དཔྱད་རྐྱབ་དོ་ལགས། རྫས་སྦྱོར་འདི་ཚུ་ངེས་ཏིག་ངོ་མ་ཨིན་ན་མེན་ན། འབྲུག་རྒྱལ་ཁབ་ནང་འདི་ལེགས་ཤོམ་སྦེ་ར་འགྱོ་དོ། ད་ཕྱི་རྒྱལ་ཁབ་ཀྱི་ཐད་ཁར་ཡོདཔ་ད་འབད་བ་ཅིན་ད་ད་ལྟོ་བཟུམ་ཅིག་འབད་བ་ཅིན་མང་ཤོས་ཅིག་ག་ཏེ་འགྱོ་དོ་ཟེར་བ་ཅིན་ཏའི་ཝན་དང་ཅའི་ན་ལུ་ཏེ་ནེ་པཱལ་ཨ་ནི་གསུམ་ནང་ལུ་ཨ་ཙི་ཅིག་མང་སུ་ཅིག་འགྱོ་ཡི་ཟེར་ཞུ་དོ་ལགས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་བལ་ཡུལ་ལྷ་ས་ལུ་རང་ཟླ་ལྔ་པའི་ནང་གནས་སྐོར་འཁྱིད་ནི་ཟེར་ཨིནམ་ད་གནས་སྐོརཔ་ཚུ་ལུ་ཞབས་ཏོག་ལེགས་ཤོམ་སྦེ་ཕུལ་ཐབས་ལུ་གནས་སྐོརཔ་གི་གྱངས་ཁ་15ཙམ་ཅིག་བཞག་སྟེ་ཡོད་ཟེར་མས། མཇལ་འདོད་ཡོད་མི་ཚུ་གིས་17757993དང་གློག་འཕྲིན་ཁ་བྱང་booking@tigtat.com དེ་ལས་www.tigtat.com ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་སྟག་ཚང་གིས་སྔོན་གོང་ལས་ར་བྱིན་གྱིས་བརླབས་པའི་གནས་རྩ་ཅན་སྦེ་ངོས་འཛིན་འབད་དེ་ཡོད་བཞིན་དུ་བྱིན་རླབས་ཉམས་མ་བཅུག་པར་བཞག་ནི་དང་གནས་རྩ་ཅན་འདི་ཡུན་བརྟན་སྦེ་གནས་ཐབས་ལུ་སྟག་ཚང་ཞབས་ཏོག་སྐྱེལ་སྐྱེལ་འཛིན་སྐྱོང་ཟུར་ཁྲིམས་2023ཅན་མ་དང་འཁྲིལ་སྟག་ཚང་ཞབས་ཏོག་སྐྱེལ་སྐྱེལ་འཛིན་སྐྱོང་རང་བཞིན་མཐའ་འཁོར་གནས་སྟངས་དང་ཆ་གཉིས་འཛིན་སྐྱོང་གསོ་བའི་གློ་བུར་ཉེན་སྲུང་དང་རྐྱེན་ངན་འཛིན་སྐྱོང་ཆབ་གསང་འཛིན་སྐྱོང་གཞན་ལྟའི་ཞབས་ཏོག་དེ་ལས་ལམ་སེལ་དང་ས་ཁོངས་ཀྱི་གཅིག་སྒྲིལ་ཚུ་མི་ཉམས་གོང་འཕེལ་གཏང་ཐབས་ལུ་དམིགས་ཏེ་ སྤྱི་ཟླ་2པའི་སྤྱི་ཚེས་1ལུ་སྟག་ཚང་ཞབས་ཏོག་སྐྱེལ་སྐྱེལ་འཛིན་སྐྱོང་སྡེ་ཚན་དང་རྫོང་ཁག་བདག་སྐྱོང་གི་བར་ན་འགན་འཛིན་བཀལ་ཏེ་ཡོད་ཟེར་ཨིན་མས། འགན་འཛིན་འདི་དང་འཁྲིལ་ས་གནས་སྤ་རོ་ས་མཚམས་ལས་འགོ་བཙུགས་ཏེ་སྟག་ཚང་ཉེ་འདབས་ཀྱི་གནས་ས་ཚུ་ནང་བཞེས་སྒོ་སྐྱེལ་འདྲེན་གྱི་ཞབས་ཏོག་གུར་ཕུབ་ནི་ཚོང་འབྲེལ་གྱི་ལས་སྣ་དེ་ལས་སྤྲོ་སྟོན་དང་མཉེན་ཆས་ལས་རིམ་སྣ་ཚོགས་ཚུ་འགོ་འདྲེན་འཐབ་མི་ཆོག། གཞན་ཡང་ས་ཁོངས་ཀྱི་གཅིག་སྒྲིལ་དང་བྱིན་རླབས་ཉམས་ནིའི་ལས་རིམ་ཚུ་འགོ་འདྲེན་འཐབ་མི་ཆོག། སྟག་ཚང་ཞབས་ཏོག་སྐྱེལ་སྐྱེལ་འཛིན་སྐྱོང་སྡེ་ཚན་དང་རྫོང་ཁག་བདག་སྐྱོང་གི་ཁ་ཐུག་ལས་མི་མང་གཞུང་དང་སྒེར་དེ་ལས་གཞུང་མིན་ལས་ཚོགས་ཚུ་གིས་གོང་གི་ཁྱབ་བསྒྲགས་ལུ་ངོས་ལེན་མཛད་གནང་ཟེར་ཨིན་མས། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ལས་འགོ་བཙུགས་ཏེ་གིས་སྦེ་ཏེ་ད་རིས་ང་བཅས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ང་བཅས་ར་ཏེ་རྒྱལ་ཁབ་ནང་ལུ་ཏེ་ཚོང་ལཱ་འབད་མི་ད་ང་བཅས་ར་ད་ཨིང་སྐད་ནང་ལས་བཟུམ་ཅིག་འབད་བ་ཅིན་ད་ཨེན་ཊར་པི་རི་ནར་ཟེར་དེ་སྦེ་སླབ་ཨིན་མས་ཟེར་ཞུ་ནི་ལགས། ད་ཚོང་ལཱ་འབད་མི་ཚུ་དང་གཅིག་ཁར་ལུ་ད་ཁོང་ར་གི་ཁ་ཐུག་ལས་ད་ཚོང་ལཱ་འདི་ཚུ་འགོ་བཙུགས་པའི་གི་ནམ་དུས་ལུ་དེ་ནང་ལུ་ཏེ་གདོང་ལེན་འདི་ཚུ་ག་དེ་སྦེ་བྱུང་དོ་ག། ཚོང་ལཱ་འབད་བའི་གི་ནམ་དུས་ལུ་ད་དེ་ནང་ལུ་ད་རང་ལུ་དགོ་པའི་གི་ད་རིག་རྩལ་འདི་ཚུ་གི་ཐད་ལས་འབད་རུང་འདི་ཚུ་དགོཔ་ག་ཅི་བཟུམ་ཅིག་འདུག་ག། གཞུང་གི་ཁ་ཐུག་ལས་འབད་རུང་དེ་ནང་ལུ་རྒྱབ་སྐྱོར་ཚུ་ཟེར་དགོཔ་ག་ཅི་འདུག་ག། ཚོང་ལཱ་རྐྱབ་མི་རང་གི་ཁ་ཐུག་ལས་འབད་རུང་དེ་ནང་ལུ་ཏེ་གནས་སྐབས་གསརཔ་འདྲཝ་བཏོན་ཏེ་གིས་སྦེ་དེ་ནང་ལུ་ཏེ་འབད་དགོཔ་བྱ་དགོཔ་འདི་ཚུ་ག་ཅི་ར་འདུག་ག། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་ནང་ལུ་བཟུམ་ཅིག་འབད་བ་ཅིན་ཏེ་བཅའ་མར་གཏོགས་པ་ཅིག་གནང་མི་འདི་ཏེ་ད་རིས་ང་བཅས་ར་ཏེ་རང་ལུགས་བཟོ་གྲྭ་ཁང་ནང་ལུ་ཏེ་ཚོང་ལཱ་ཅིག་ཏེ་མཛད་མི་ཏེ་སློབ་དཔོན་དབང་ཕྱུག་ནཱ་ལུ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་བ་ཨ་ནི་ཞུ་དགོ་པས་ལགས། ད་རིས་ནཱ་གི་ཁ་ཐུག་ལས་འབད་བ་ཅིན་ད་ཚོང་འབྲེལ་འདི་ཏེ་ནམ་ལས་འགོ་བཙུགས་ཡི་ག། ད་ནཱ་གི་ཚོང་འདི་ག་ཅི་བཟུམ་ཅིག་ནང་ལུ་ཞུ་ཏེ་འདི་ནང་ལུ་ཏེ་གཙོ་བོ་བཏོན་ཏེ་གིས་སྦེ་ཏེ་ཕྱག་ལཱ་མཛད་ནི་འགོ་བཙུགས་ཡི་ག། དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ་བཀའ་དྲིན་ཆེ་ལགས། དེ་སྦེ་ཏེ་ནཱ་ད་རིས་དེ་བཟུམ་གྱི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་ང་བཅས་ར་རྒྱང་བསྒྲགས་ཁང་གི་ལས་རོགསཔ་དང་ག་ར་ལུ་ཏེ་གོ་སྐབས་དེ་བཟུམ་ཅིག་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ད་ངེ་གི་ཚོང་འདི་བཟུམ་ཅིག་ཨིན་པ་ཅིན་ཏེ་ད་རུང་སྤྱིར་བཏང་གི་ཚོང་གི་གཞན་དང་ཕྱདཔ་ད་ལུ་ཨ་ཙི་ཙི་མ་འདྲཝ་ཅིག་ཡོད་ལགས། ཏེ་མ་འདྲཝ་ཡོད་མི་འདི་ག་ཅི་སྨོ་ཟེར་བ་ཅིན་ད་རོགས་གཞན་མི་འདི་ཚུ་འབད་བ་ཅིན་ག་ར་ཏེ་ད་རོགས་ཕྱི་ཁ་གི་ཚོང་འདི་ཚུ་བསྣམས་བྱོན་ཏེ་དེ་ལས་ཨ་ནི་བཟུམ་སྦེ་མཛད་དོ་ཡོདཔ་མས་ལགས། ཏེ་ད་ང་ར་བཟུམ་ཅིག་ཨིན་པ་ཅིན་ང་བཅས་ར་གི་འབྲུག་པའི་གི་རང་ལུགས་ལགས། ད་ཚོང་བཟུམ་ཅིག་སློབ་སྦྱོང་བཟུམ་ཅིག་འབད་བ་ཅིན་བཟོ་རིག་13་ད་འབྲུག་རྒྱལ་ཁབ་ནང་འབད་བ་ཅིན་ཁག་གསུམ་བཞི་དེ་ཅིག་འདུག། ཏེ་ཨ་ནི་ནང་ལས་ཏེ་མཐར་འཁྱོལ་ཨ་ནི་བཟུམ་མའི་གི་བྱོན་མི་གི་ཨ་ལུ་ཚུ་གཅིག་ཁར་ཏེ་ང་བཅས་ར་ཨ་ནི་སྦེ་ཏེ་གཅིག་ཁར་སྦེ་བློ་སླབ་སྦེ་ཏེ་ང་བཅས་ཨ་ནི་སྦེ་ཏེ་ད་ང་བཅས་ར་གི་འབྲུག་པའི་གི་རང་ལུགས་ཀྱི་བཟོ་གྲྭ་ཅིག་ཏེ་མཆོད་བཤམ་དང་དེ་ལས་ང་བཅས་ར་རང་ལུགས་ཀྱི་ག་ཅི་བཟོ་མི་ཅིག་ཏེ་དེ་ལས་ཨ་ནི་བཟུམ་ཅིག་གི་ལཱ་ཅིག་ཏེ་འགོ་བཙུགས་སྦེ་ཏེ་ད་དུས་ཅི་གི་འབད་བ་ཅིན་ལོ་དགུ་དེ་ཅིག་ཡོད་སོ་ནུག་ལགས། ཏེ་ད་ལཱ་འདི་གི་ཚོང་འདི་འགོ་འདི་འབད་བ་ཅིན་2016་དེ་ཅིག་ལས་འགོ་བཙུགས་ཡི་ལགས། ཨ་ནི་ཅིག་ལས་འགོ་བཙུགས་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་འདི་ཏེ་ལཱ་འདི་ཏེ་ང་བཅས་ར་ཨ་ནི་ར་འབད་དེ་ཡོད་ཟེར་ཞུ་དོ་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ཏེ་ཚོང་ཅིག་རྐྱབ་དགོ་པས་ཟེར་མནོ་བསམ་བཏང་མི་ད་རིས་ང་བཅས་ར་ན་གཞོན་འབད་རུང་འདྲ་ཡི། ད་དེ་ཚུ་གུ་ཏེ་གཞི་བཞག་སྟེ་གིས་སྦེ་ཅིག་ཞུ་དོ་ཅིག་འབད་བ་ཅིན་ད་ཅིག་ལས་བལྟ་བ་ཅིན་ང་བཅས་ར་གིས་ཚོང་རྐྱབ་ནི་ཟེར་མནོ་བསམ་བཏངམ་ཅིག་ར་ད་རིས་ནངས་པ་ཏེ་ས་གོ་ག་ཏེ་འགྱོ་རུང་ཚོང་རྐྱབ་མི་རྐྱངམ་ཅིག་ཨིན། ཚོང་རྐྱབ་མི་ཙང་ཙང་ཨིན་མས་ལགས། ད་ཨ་ནི་སྦེ་བལྟཝ་ད་ལུ་ད་ཚོང་ལཱ་འགོ་བཙུགས་ནི་ཨིན་ཟེར་དེ་སྦེ་ཏེ་རེ་འདོད་བསྐྱེད་སྦེ་འབདཝ་ད་ལུ་དེ་ཚུ་ག་དེ་སྦེ་དང་པ་ར་ཏེ་མནོ་བསམ་ཅིག་བཏང་དགོཔ་ག་དེ་སྦེ་འདུག་ལགས། ང་བཅས་ཀྱིས་དེ་ནང་ལུ་བཅའ་སྒྲིག་རྐྱབ་དགོཔ་ཅིག་ག་དེ་སྦེ་འདུག་ལགས། ད་ནཱ་གིས་ད་ད་ལྟོ་ཚུན་ཚོད་ཏེ་དེ་ནང་ལུ་ཚོང་འབྲེལ་གྱི་ཕྱག་ལཱ་མཛད་མི་གི་ད་ཉམས་མྱོང་དང་འཁྲིལ་ཏེ་གིས་འབད་བ་ཅིན་དེ་ཚུ་ག་དེ་སྦེ་འགོ་བཙུགས་དགོ་ག་དང་པ་ར་ཨ་ནི་ཅིག་སླབ་ད་མ་ཟེར། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་ད་ལྟོ་གི་དྲི་བ་འདི་བཟུམ་ཅིག་འབད་བ་ཅིན་ནཱ་གིས་ད་ང་བཅས་ར་ཚོང་ག་ཅི་བཟུམ་ཅིག་རྐྱབ་སྟེ་འབད་རུང་ཡམ་ཡོང་ཅིག་དང་ཏེ་རོགས་ལུ་འབད་དོ་ཟེར་དཔེ་བལྟ་སྟེ་གིས་མེན་མ་གཞི་ན་རང་གི་ཡམ་ཡོང་ཅིག་དང་བཅའ་སྒྲིག་ཅིག་གྲ་སྒྲིག་ཅིག་རྐྱབ་དགོ་ཟེར་གི་ལན་ཞུ་དགོ་པས་མས། ད་ཨ་ནི་བཟུམ་ཅིག་ཨིན་པ་ཅིན་འདི་ད་ངེ་གི་ཁ་ཐུག་ལས་ཨིན་པ་ཅིན་འདི་ད་ཚོང་འདི་ཏེ་ད་གནམ་མེད་ས་མེད་འདུག་ལགས། ལགས། ད་ང་བཅས་འབྲུག་རྒྱལ་ཁབ་ནང་ལུ་ད་ཚོང་མ་འདྲཝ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 ་ཅོག་ར་འཐདཔ་གི་ཚོང་འདི་གྱངས་ཁ་མེདཔ་སྦེ་ཏེ་གཅིག་ཁར་སྦེ་ཨ་ནི་སྦེ་རྐྱབ་སྟེ་གིས་སྦེ་ལེ་ཤ་འོང་མས་ལགས། ལགས། ད་ཨ་ནི་འབདཝ་ད་ད་ནཱ་ལས་དོ་རུང་ལོག་སྟེ་གིས་སྦེ་ཚོང་གསརཔ་བཙུགས་ཏེ་གིས་སྦེ་ཚོང་ལཱ་འགོ་བཙུགས་ཏེ་གིས་འོང་མི་འདི་ཚུ་གི་དོན་ལུ་ཨིན་པ་ཅིན་ལགས། ད་ངེ་གི་ཁ་ཐུག་ལས་ཞུ་དགོཔ་འདི་བཅའ་སྒྲིག་འདི་ག་ཅི་རྐྱབ་དགོ་པས་ཟེར་བ་ཅིན་རང་གིས་ག་ཅི་ཤེས་པས་ལགས། ལགས། རང་གིས་ག་ཅི་འབད་ཚུགས་པས་ལགས། མི་གཅིག་ལུ་ལྕོགས་གྲུབ་ཅིག་འདི་ཡོདཔ་འདི་སྨོ་ཤིག་ལགས། ལགས། ཨ་ནི་ལྕོགས་གྲུབ་འདི་ ཏེ་ད་ཨ་ནི་གཡོག་བཀོལ་བ་ཅིན་ལགས། ད་རོགས་འབདཝ་མས་ཟེར་མེན་པར་ཞིན་ན་ད་རོགས་ཀྱིས་འབད་ཚུགས་པས་ཟེར་མི་འདི་རོགས་ཚོང་ལམ་ལེགས་ཤོམ་འགྱོ་དེས་ཟེར་འདི་ནང་སླབ་མ་ཚུགས་པར་ཞིན་ན་རང་གིས་ག་ཅི་ལྕོགས་གྲུབ་ཡོད་སྨོ། རང་གིས་ག་ཅི་ཧ་ཧ་ཡོད་སྨོ། ཨ་ནི་འདི་གཡོག་བཀོལ་བ་ཅིན་ཏེ་ཚོང་གི་ལམ་འདི་ནང་ལུ་འགྱོ་ར་འགྱོ་ཚུགས་པས་ཟེར། ལགས། ཨ་ནི་ཞུ་ནི་སྦེ་ལགས། ལགས། ཏེ་དེ་མེན་པར་འདི་གིས་སྦེ་ཏེ་ད་རོགས་གོ་ལ་བཙོང་མི་ཅིག་ཨིན་པ་ཅིན་གོ་ལ་བཙོང་མི་གི་ཚོང་འདི་ལེགས་ཤོམ་འགྱོ་དེས། ང་བཅས་ཨ་ནི་རྐྱབ་དགོ་ནི་མས་ཟེར་འདི་ནང་འགྱོ་བ་ཅིན་ད་ཨ་ནི་གོ་ལ་བཙོང་སའི་ས་གོ་འདི་ནང་མིང་འདི་གོ་ལ་རྐྱངམ་ཅིག་ཨིན་མས་ལགས། ལགས། དེ་འབདཝ་ད་ཨ་ནི་ནང་ལུ་གོ་ལ་གི་ཅ་ཆས་མ་འདྲཝ་ག་དེ་ཅིག་དགོ་པས་ལགས། ལགས། ད་ཨམ་སྲུ་གི་ཨིན་པ་ཅིན་ད་ཨམ་སྲུ་གི་གོ་ལ་གི་ཅ་ཆས་ག་དེ་ཅིག་ཚང་དགོ་པས། ཕོ་སྐྱེས་ཀྱི་འབད་བ་ཅིན་ག་དེ་ཅིག་ཚང་དགོ་པས། ཨ་ནི་གི་ཉམས་མྱོང་འདི་དགོ་པས་པ་ལགས། ཏེ་ད་རང་གིས་ལགས་རང་ལུ་ང་བཟུམ་ཅིག་ཨིན་པ་ཅིན་ལགས། ང་ལུ་ཡོད་རུང་མེད་རུང་ཉམས་མྱོང་ཡོད་རུང་མེད་རུང་བཟོ་རིག་གི་ལཱ་འདི་ལས་བརྒལ་མི་ཤེས་པ་ལགས་ང་གིས། ད་ཨ་ནི་བཟོ་རིག་གི་ལཱ་འདི་ད་པ་ཏྲ་དང་ཚོན་བཏང་ནི་བཟོ་གི་ལཱ་འབད་ནི་ནང་ལུ་ཉམས་མྱོང་ཆུང་ཀུ་ཅིག་ཡོད་ནི་འདི་གིས་ང་རའི་གི་ཉམས་མྱོང་ཨ་ནི་ལས་བརྒལ་མེད། ཨ་ནི་ར་གཡོག་བཀོལ་བ་ཅིན་ཏེ་དེ་ལས་ཨ་ནི་གིས་སྦེ་ཏེ་ང་བཅས་ར་མི་ཚེ་ནང་ལུ་ཏེ་དུམ་གྲ་ཅིག་ཨ་ནི་གིས་ཆ་རོགས་འབད་ཚུགས་པས་ཟེར། ལགས། ཨ་ནི་ཅིག་ལགས། ལགས། འགོ་བཙུགས་མི་ཆ་ཁྱབ་ཀྱི་དོན་ལས་ལགས། ལགས། ད་ཚོང་ལཱ་འབད་བའི་གི་ནམ་དུས་ལུ་ད་གདོང་ལེན་འདྲཝ་འདི་ཚུ་ག་ཅི་ག་ཅི་བཟུམ་ར་བྱུངམ་མས་ལགས། དེ་འདི་ཐོན་སྲིད་ལགས། ལགས། དེ་འདི་ཐོན་སྲིད། གདོང་ལེན་འདི་ཐོན་སྲིད། ག་ཅི་སྦེ་ཟེར་བ་ཅིན་ང་བཅས་བཟུམ་གྱི་ཚོང་ལཱ་ཆུང་ཀུ་རྐྱབ་མི་ཚུ་ལུ་མར་ལས་འོང་མི་གསརཔ་དང་ང་བཅས་བཟུམ་ལུ་འདི་ཏེ་ད་ག་ཅི་གི་གདོང་ལེན་མི་ཐོན་མས། ལགས། ད་ཚོང་གནམ་མེད་ས་མེད་ཡར་ལས་སྦོམ་སྦོམ་རྐྱབ་མི་ལུ་ཏེ་གདོང་ལེན་འདི་ཏེ་ཐོན་སྲིད་ར་སྲིད་ལགས། ལགས། ཏེ་གདོང་ལེན་གྱི་སྐོར་ལས་ཞུ་དགོ་པ་ཅིན་འདི་ད་གདོང་ལེན་འདི་ཏེ་ད་གྱངས་ཁ་མེད་ལགས། ད་སེལ་དགོ་པ་ཅིན་སེལ་མི་ཚུགས་ལགས་ཏེ། ལགས། ཞུ་དགོ་པ་ཅིན་ཞུ་མི་ཚར་ལགས། ཏེ་ཞུ་དགོ་པ་ཅིན་ཏེ་རེ་རེ་བཞིན་དུ་ཞུ་དགོ་པ་ཅིན་ཏེ་གདོང་ལེན་ག་ར་གདོང་ལེན་ཨིན་ལགས། ལགས། ད་ཨ་ནི་གདོང་ལེན་འདི་ག་གི་དོན་ལས་འོང་ནུག། ད་ཨ་ནི་གདོང་ལེན་འདི་ལགས། རང་གི་དོན་ལས་འོང་ནུག་པ་ཏེ་ཨ་ནི་གདོང་ལེན་འདི་ལགས། ཚོང་རྐྱབ་མི་འདི་རང་མེན་པ་ཏེ་ལགས། ལགས། ཏེ་རང་འབདཝ་ལས་བརྟེན་ཏེ་གིས་སྦེ་གདོང་ལེན་འདི་རང་གིས་སྨོ་མེན་པ། ཨ་ནི་གདོང་ལེན་འདི་གིས་ཏེ་ག་ཅི་ལོ་དེ་གི་གདོང་ལེན་འདི་རང་གི་གདོང་ལེན་ར་རྐྱབ་པ་ཅིན་ད་མ་དངུལ་གྱི་གདོང་ལེན་ཨིན་མས། མ་དངུལ་གྱི་གདོང་ལེན་རྐྱབ་དགོ་པ་ཅིན་དེ་ལཱ་ཁག་ཨིན་ལགས། ད་ཚོང་ནང་ལུ་ང་བཅས་ཚོང་གི་ལཱ་ནང་ལཱ་འབད་མི་ཡོད་རིགས་ཡོད་ཚད་ཅིག་གི་ནང་ལུ་ཏེ་སྟབས་མ་བདེ་གདོང་ལེན་སྦོམ་ཤོས་སྦོམ་ཤོས་འདི་ཨ་ནི་ཨིན་ལགས། ལགས། ཏི་རུ་གི་གདོང་ལེན་འདི། ལགས། ཏེ་འདི་འདི་སེལ་ཚུགས་པར་གནམ་མེད་ས་མེད་ལཱ་ཁག་འདུག། ད་ལགས། འདི་གི་དོན་ལས་ཐབས་ཤེས་གནས་སྐབས་འདི་འདི་ཏེ་ད་ག་དེ་སྦེ་སྟོན་ཚུགས་ག་དེ་འདི་ང་གིས་ལགས། ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་ཅིག་ཞུ་དགོ་པས་ལགས། ད་རེས་ང་བཅས་ར་ཚོང་རྐྱབ་ནི་གི་ད་ཚོང་འབྲེལ་པ་འདི་ཚུ་ལགས། ད་འགོ་བཙུགས་པའི་གི་ནམ་དུས་ལུ་འབད་རུང་འདྲ་ཏེ་ཚོང་རྐྱབ་སྟེ་གིས་སྦེ་ལོ་གཉིས་གསུམ་དེ་ཅིག་འགྱོ་བའི་གི་ཏེ་དུས་ཚོད་ཁར་ལུ་ད་ཨ་ནི་བཟུམ་མའི་གི་གནས་སྟངས་ནང་ལུ་འཕྲད་འཕྲད་སྐབས་མ་དངུལ་གྱིས་མ་པ་ལས་ད་མ་བཟུམ། ད་འདི་ནང་ལུ་འབད་བའི་སྒང་ལས་ནཱ་གིས་འབད་རུང་ཐུགས་བསམ་ཅིག་ག་དེ་སྦེ་བཞེས་དོ་ལགས། དེའི་སྒང་ལུ་ཝའི་ཚོང་འདི་བཀོ་བཞག་དགོ་པས་ཟེར་དེ་སྦེ་ཐུགས་བསམ་རེ་བཞེས་དོ་ག། ཡང་ཅིན་དེ་གིས་མི་བཏུབ། ད་རང་གི་བློ་ཕུགས་ཅིག་བཙུགས་ཏེ་གིས་སྦེ་འདི་ནང་ལུ་ད་ཚོང་ཟེར་མི་འདི་ག་དེ་འབད་རུང་ད་འཕྲལ་འཕྲལ་སྐབས་སྟབས་བདེཝ་ད་ལུ་ལེགས་ཤོམ་འགྱོ་ནི། སྟབས་མ་བདེཝ་ད་ལུ་འདི་ནང་ལུ་དཀའ་ངལ་འབྱུང་ནི་མས་ཟེར་མནོ་བསམ་ཅིག་བཏང་ནི་གིས་སྦེ་དེ་ཚུ་ལོག་སྟེ་འཕྲོ་མཐུད་དེ་སྦེ་ར་ཤུགས་བཏོན་དགོ་པས་ག། དེ་ཚུ་ཨ་ནི་བཟུམ་མའི་གི་གནས་སྟངས་ཅིག་ནང་ལུ་ག་དེ་སྦེ་ཅིག་ཤར་ཡི་ག་ཟེར་བའི་གི་ ལགས་ལགས། ནཱ་གི་དྲི་བ་འདི་གནམ་མེད་ས་མེད་ལེགས་ཤོམ་ཏེ་གནང་ཡི་ཟེར་ཞུ་ནི་ལགས། ད་ཨ་ནི་འདི་འདི་བདེན་ལགས། ད་ང་བཅས་ཀྱི་ཚོང་རྐྱབ་མི་ནང་ལུ་ཏེ་གདོང་ལེན་འདི་འདི་སྦོམ་ཤོས་ར་ཨ་ནི་ནང་ཐོན་འོང་ལགས། ཏེ་ཐོནམ་ད་ལུ་ད་ད་ཅི་གི་གདོང་ལེན་གྱི་བྱམས་ཆེ་འདི་གདོང་ལེན་ར་རྐྱབ་དགོ་ཟེར་མི་འདི་ཨ་ནི་ལགས། ཏེ་ད་ང་བཅས་ཀྱི་ཚོང་གི་ནང་ལྷོདཔ་ད་ལུ་འཕྲལ་འཕྲལ་སྐབས་འདི་ཡར་ཡང་འགྱོཝ་མས། འཕྲལ་འཕྲལ་སྐབས་འདི་མར་ཡང་འགྱོཝ་མས་ལགས། ཏེ་ཨ་ནི་འགྱོ་བའི་སྐབས་འདི་ལུ་ཨ་ནི་གི་གནས་སྟངས་འདི་ང་ལུ་ངེ་གི་མི་ཚེ་ནང་ལུ་ང་གིས་ཚོང་རྐྱབ་སྟེ་ཨ་ནི་ཅིག་ཡར་སོ་འོང་ཡི་ལགས། འཕྲལ་འཕྲལ་སྐབས་འདི་ད་ཚོང་གི་ལཱ་འདི་མིན་འདུག། ད་ལཱ་འབད་འོང་ཤུལ་བཞག་དགོ་ནི་མས། འདི་གོ་འདི་གཞན་མི་འདི་གཅིག་ཁར་ལཱ་ཅིག་འབད་འབད་ཏེ་ད་རང་ལྟོ་དཔེ་འབད་བ་ཅིན་ཏེ་ད་དངུལ་ཕོགས་ཅིག་ལེན་སྦེ་འབད་དགོ་པས་ཟེར་མནོ་བ་བཏང་ཡི་ལགས། ལགས། བཞག་ནི་གི་ཏེ་ད་དཔའ་བའི་གནམ་མེད་ས་མེད་ཙམ་ཅིག་ང་གིས་ལགས། འདི་འབདཝ་ད་ལུ་ཐེངས་མ་གཅིག་བཞག་ནི་ཟེར་མནོ་བསམ་བཏང་དོ་རུང་དེ་སྦེ་མི་བཏུབ། ད་རིས་མེན་ནངས་པ་ཐོན་འོང་། ནངས་པ་མེན་གནངས་ཚེ་ཐོན་འོང་། གནངས་ཚེ་མེན་གཞེས་ཚེ་ཐོན་འོང་། ད་ག་དེ་སྦེ་ཨིན་རུང་ཐབས་ཤེས་ཅིག་སྟོན་ར་སྟོན་དགོ་ཟེར་ལགས། ལགས། ཨ་ནི་འདི་རང་གི་བློ་སྟོབས་བཙུགས་ཏེ་ར་རང་གིས་ར་རྩ་འགེངས་ཏེ་གིས་སྦེ་ཏེ་ཚོང་འདི་རྒུད་ཕོགཔ་མས་ཟེར་བ་ཅིན་བཞག་དཔ་འདྲཝ་ཅིག་འབད་བ་ཅིན་འདི་ཏེ་ང་བཅས་ཀྱི་ཚོང་འདི་ཡར་དང་རྐྱབ་འགྱོ་དེ་ར་མི་བདེ་མས། ལགས། ཏེ་ཨ་ནི་བཟུམ་འདི་ང་གིས་མིག་གིས་མཐོང་ལག་གིས་ཟུན་ཡི་ལགས། ལེ་ཤ་གིས་ར་ཨ་ནི་བཟུམ་སྦེ་ཏེ་ཚར་གཅིག་འབད་ད་འབད་མ་ཚུགས་ཞིནམ་ལས་དེ་ལས་བཞག་ཨ་ནི་བཟུམ་སྦེ་འབད་མི་ལེ་ཤ་ཐོན་ཡི། ཏེ་ཨ་ནི་འབདཝ་ལས་བརྟེན་ཏེ་ང་རའི་གི་མི་ཚེ་ནང་ལུ་འོང་ཡི། ཨ་ནི་འདི་མི་དཀའ་ངལ་འདི་ཏེ་ད་ལྟོ་ཡང་མེད་ཟེར་ཞུ་ནི་མེད། ཡོད། དཀའ་ངལ་འདི་ཐོན་ཏེ་ར་ཡོད། ཨིན་རུང་ར་ཏེ་ད་རང་གི་བློ་སྟོབས་རང་གིས་ར་བཙུགས་ཞིན་ན་སྦེ་དེ་སྦེ་འདི་མི་བཏུབ་ཟེར་མི་འདི་ད་ང་ད་རིས་མེན་ནངས་པ་འདི་ཐོན་ར་ཐོན་འོང་ཟེར་མི་འདི་ཨ་ནི་མནོ་བསམ་བཏང་སྦེ་ཏེ་ལཱ་ཨ་ནི་སྦེ་ར་འཕྲོ་མཐུད་དེ་ར་ད་ལྟོ་ཚུན་ཚོད་ཨ་ནི་སྦེ་ར་འབད་དེ་ར་ཡོད་ལགས། ལགས། ད་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ཚོང་ལཱ་རྐྱབ་སྡོད་པའི་གི་དུས་ཡུན་ནང་འབད་རུང་འདྲ་ཚོང་ལཱ་འགོ་བཙུགས་མི་འདི་ཚུ་གི་ཏེ་ཐད་ལས་འབད་རུང་འདྲ་འདི་ནང་ལུ་ད་ང་བཅས་ར་གཞུང་གི་ཁ་ཐུག་ལས་ད་ཚོང་ལཱ་རྐྱབ་མི་འདི་ཚུ་ལུ་རྒྱབ་སྐྱོར་ཅིག་ག་དེ་སྦེ་མཛད་དོ་ག། རྒྱབ་སྐྱོར་ཅིག་ག་དེ་སྦེ་ལྷོདཔ་མས་ག་ཟེར་བའི་གི་དྲི་བ་ཅིག་ཨིན་ལགས། ལགས་སོ་བཀའ་དྲིན་ཆེ་ལགས། ད་ཨ་ནི་འདི་ད་ག་དེ་སྦེ་ཨིན་ན་ཟེར་ཞུ་མི་ཤེས་པས་ལགས། ད་ག་ཅི་སྦེ་ཟེར་བ་ཅིན་ད་ང་ར་བཟུམ་ཅིག་གི་ཆེད་དུ་བཏང་པ་ཅིན་ཏེ་2019དང་20གི་བར་ན་དེ་ཅིག་ཁར་འོང་ལགས། ལགས། ཨ་ནེམ་ཅིག་གི་ནང་ན་ལུ་ཚོང་འདི་ང་གིས་རྐྱབ་སྟེ་གི་འོང་པས། ཨ་ནེམ་ཅིག་ཁར་ལྷོདཔ་ད་ལུ་ཏེ་ཡུདཔ་ཅིག་དེ་ལས་ཚོང་ཉོ་མི་ཉོ་སུ་ཅིག་དེ་ལས་ལཱ་འདི་ལཱ་འབད་མི་བཙུགས་ནི་ལུ་ཡང་ཨ་ཙི་ཙི་ཡོངས་སུ་ཅིག་སྦེ་འགྱོ། དེ་ཁ་ལས་ག་ཅི་སྦེ་ཟེར་བ་ཅིན་དེ་ཁ་ལས་པ་ཀི་འདི་སྐམ་སུ་སྐམ་སུ་སྦེ་ག་ལས་སྟབས་མ་བདེ་ཁག་ཁ་འགྱོཝ་མས་པ་ལགས། ཏེ་ཨ་ནི་སྦེ་སྡོད་སྡོད་པའི་བར་ན་ལུ་ཏེ་ད་རུང་གཞུང་ལས་རྒྱབ་སྐྱོར་ཅིག་ཆུང་ཀུ་ཅིག་ཐོབ་ཅི། ཏེ་ཨ་ནི་འདི་གིས་སྦེ་ཐུགས་དགའ་སུ་ཅིག་ལགས། ཏེ་ཨ་ནི་བཟུམ་སྦེ་ཐུགས་ང་བཟུམ་ཅིག་གིས་འདི་ཨ་ནི་སྦེ་ཐུགས་དགའ་ཅི་ལགས། དུམ་གྲ་ཅིག་ད་ལྟོ་ས་གོ་དུམ་གྲ་ཅིག་ཡར་ང་བཅས་ར་གི་ཟ་ས་ཚུ་ཕོཝ་འགྲངམ་ཅིག་ཏེ་གཟུགས་སྒྱེན་མོ་མ་ལུསཔ་ཅིག་ཐོན་ཚུགས་མི་འདི་ཏེ་གཞུང་གིས་དུམ་གྲ་ཅིག་ཏེ་རྒྱབ་སྐྱོར་གནང་ནི་འདི་གིས་བཀའ་དྲིན་ཆེ་ཟེར་ཞུ་དོ་ལགས། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ཀྱིས་ཚོང་རྐྱབ་མི་ལུ་མ་རྩ་སྦོམ་སྦེ་འདི་ཏེ་ཚོང་མང་ཤོས་ཅིག་རྐྱབ་མི་མི་འོང་ཟེར་མནོཝ་མས་ལགས། ཏེ་ག་ར་མ་རྩ་ཆུང་སུ་ཆུང་སུ་སྦེ་ར་རྐྱབ་མི་ཙང་ཙང་དེ་ནང་ལུ་མ་རྩ་གི་དཀའ་ངལ་འདི་ཐོན་ཏེ་ར་ཡོད་ལགས། ད་ཨ་ནི་སྦེ་འབདཝ་ད་དེ་ནང་ལུ་དཀའ་ངལ་འདི་སེལ་ཐབས་འདི་ང་ར་གིས་བལྟ་བ་ཅིན་འདི་ཏེ་ག་ཏེ་འཚོལ་ས་མིན་འདུག། གཞུང་ལུ་ར་ཞུ་དགོ་ནི་མས་ལགས་ཨ་ནི་འདི། ད་ཨ་ནི་སྦེ་འབདཝ་ད་གཞུང་གིས་སྦེ་ཏེ་དུམ་གྲ་ཅིག་ཏེ་ཨ་ནི་ཚོང་འདི་དང་འཁྲིལ་འཁྲིལ་བའི་གི་ཉམས་མྱོང་འདི་དང་འཁྲིལ་འཁྲིལ་བའི་གི་ཞིབ་འཚོལ་ཅིག་ལེགས་ཤོམ་སྦེ་ར་གནང་སྦེ་མི་འདི་གིས་ཚོང་ལཱ་ག་དེ་སྦེ་འབད་དེ་ག་ཨ་ནི་གི་སྐོར་ལས་ཞིབ་འཚོལ་ཅིག་ལེགས་ཤོམ་སྦེ་གནང་ཞིནམ་ལས་ཏེ་ཨ་ནི་ཚུ་ལུ་རྒྱབ་སྐྱོར་ཅིག་གནང་ཚུགས་པ་ཅིན་ལགས། ཏེ་ཨ་ནི་གི་ཚོང་འདི་ཏེ་མ་པ་ལས་ར་ལེགས་ཤོམ་ཅིག་འགྱོ་ར་འགྱོ་ཚུགས་ཟེར། ཨ་ནི་འདི་རྒྱབ་སྐྱོར་འདི་ད་ང་བཅས་ཀྱིས་ཏེ་ག་ཏེ་ལས་ཞུ་ས་མིན་འདུག། གཞུང་ལུ་ར་ཞུ་དགོ་པས་ལགས། ད་ཨ་ནི་སྦེ་འབད་ནི་འདི་གིས་ཏེ་ཨ་ནི་ཅིག་རྒྱབ་སྐྱོར་གནང་ཚུགས་པ་ཅིན་ཏེ་ག་ར་ལུ་ཕན་ཐོགས་པས་ཟེར་ཨ་ནི་ཅིག་ཞུ་དོ་ལགས། ད་ཨ་ནི་ཅིག་ཞུ་དགོ་པས། ད་རིས་མ་པ་ང་བཅས་ར་གཞུང་གི་ཁ་ཐུག་ལས་ཏེ་བཟོ་གྲྭ་ཆུང་བ་འདི་ཚུ་གོང་འཕེལ་བཏང་ནི་གི་དོན་ལས་གཞུང་གི་ཁ་ཐུག་ལས་རྒྱབ་སྐྱོར་མ་མཛདཔ་འདི་མེན་པས་པ་ལགས། ད་ཨིན་རུང་འདི་ནང་ལུ་ག་ར་ལུ་ད་མི་ཚོང་རྐྱབ་མི་རེ་རེ་ལུ་ཁྱབ་ནི་ག་ཟེར་བ་ཅིན་དེ་ཡང་ཁྱབ་པ་ལཱ་ཁག་བཏང་དོ་འོང་ལགས། ཨིན་རུང་གཞུང་གི་ཁ་ཐུག་ལས་རང་གིས་འདི་ནང་ལུ་ཚོང་ལཱ་འབད་འབདཝ་ད་ད་ཁྲིད་དེ་གིས་སྦེ་རྒྱབ་སྐྱོར་རེ་གནང་། དེ་ལས་ཚོང་ལཱ་འབད་མི་རང་གི་ཁ་ཐུག་ལས་འབད་རུང་འདི་ནང་ལུ་ད་རྒྱབ་སྐྱོར་འདི་གཞུང་ལུ་ག་ར་དེ་སྦེ་ཏེ་བློ་གཏད་དེ་གིས་སྦེ་འདི་ནང་ལུ་དེ་ནི་མེན་པར་འབད་ཞིནམ་ལས་རང་གི་ཁ་ཐུག་ལས་འབད་རུང་འདི་ནང་ལུ་ཚོང་ལཱ་རྐྱབ་མི་འདི་ཚུ་གི་ཁ་ཐུག་ལས་འབད་རུང་ཤུགས་བཏོན་དགོཔ་འདི་ནང་ལུ་ག་དེ་ག་ཅི་བཟུམ་ར་ཡོད་ག། ད་ཨ་ནི་འདི་གཙོ་བོ་གཙོ་བོ་ར་ད་ཨ་ནི་མས་ལགས། ང་བཅས་ར་གི་མི་གི་མ་དངུལ་འདི་མ་ཐོབ་ཚུན་ཚོད་ཅིག་ཨིན་མས་ཟེར་མནོཝ་མས་ལགས། ཏེ་མ་དངུལ་འདི་ཐོབ་ཚར་བའི་སྒང་ལས་མང་ཆེ་བ་འདི་ང་གིས་བལྟ་ཚུགས་པ་གིས་འདི་ལོག་བཏབ་ནི་འདི་ནང་ལུ་ཨ་ཙི་ཙི་འགྱུར་འགྲོས་བཟོ་དོ་བཟུམ་ཅིག་ཏེ་ཡ་མེད་བཙོང་དོ་བཟུམ་ཅིག་སྦེ་ཏི་རུ་འདི་ཚུར་ཐོབ་ཚར་ཞིནམ་ལས་ཨ་ནི་ཏི་རུ་འདི་གཞུང་གིས་ག་དེ་ཚུན་ཚོད་དཀའཝ་སྤྱད་དེ་གིས་སྦེ་གནང་དོ་འོང་ག་ང་བཅས་ཀྱིས་ཤེས་དགོ་པས་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཨ་ནི་གི་གཞུང་ལས་གནང་མི་གི་ཏི་རུ་འདི་ང་བཅས་ཀྱིས་ག་དེ་དྲག་དྲག་ལེགས་ཤོམ་ཅིག་བཅུག་སྟེ་ལགས། ལོག་སྟེ་གཞུང་ལུ་ལེགས་ཤོམ་སྦེ་ཕུལ་ཚུགསཔ་འདྲཝ་ཅིག་སྦེ་འབད་བ་ཅིན་ང་བཅས་ཀྱིས་ལགས། ཨ་ནི་གི་དངུལ་ཁང་ལས་ཞུ་མི་གི་ང་བཅས་ཀྱིས་ད་ཨ་ནི་ལོན་དང་ཨ་ནི་ཚུ་ལེགས་ཤོམ་སྦེ་ལོག་ཡར་ཕུལ་ཚུགསཔ་འདྲཝ་ཅིག་འབད་བ་ཅིན་དོ་རུང་ང་བཅས་གུ་ལྷག་པའི་དོ་རུང་མར་ལས་འོང་མི་ལེ་ཤ་འདུག། ཚོང་རྐྱབ་མི་ལགས། ཨ་ནི་ཚུ་གི་དོན་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་འོང་ནི་མས་ཟེར་མནོཝ་མས་ལགས། ཏེ་ང་བཅས་ཀྱིས་ང་གིས་བལྟ་བ་ཅིན་ཏེ་རོགས་སྤྱིར་བཏང་གི་འདི་མཛདཔ་མས་ཟེར་ང་གིས་ཞུ་རྩ་དང་པོ་ལས་མེན་ལགས། ཏེ་རེ་ཙ་གཉིས་ཙ་གི་དུམ་གྲ་རེ་ང་བལྟ་ཚུགས་པ་གིས་ཨ་ནི་འདི་ཡར་མ་བཏབ་ལས་བརྟེན་ཏེ་ང་བཅས་ཚོང་ལམ་སྤྱིར་བཏང་གཞན་མི་ ཤུལ་ལས་ཀྱི་དོན་ལས་འདི་གིས་ཐོ་ཕོག་ནི་མས་པ་ལགས། གཞན་མི་ལུ་ཐོ་ཕོགཔ་ལགས། ང་བཅས་ལུ་ཕོག་པའི་ཁར་ལུ་ཤུལ་མ་དོ་རུང་འོང་མི་གིས་མར་ལས་ད་ང་བཅས་ཚོང་ཨ་ནི་བཟུམ་ཅིག་བཙུགས་ནི་ཨིན་ཟེར་འོང་མི་ཆ་ཁྱབ་ཀྱི་དོན་ལུ་ཏེ་ཧེ་མ་འདི་གིས་ཏེ་མ་དངུལ་འདི་ལེགས་ཤོམ་ཅིག་འོང་མ་བཏུབ་ཟེར་ཞིནམ་ལས་ཏེ་དེ་ལས་ཤུལ་མ་འདི་ལུ་ཐོ་ཕོགཔ་མེན་ན་ཟེར་ཨ་ནི་ཅིག་མནོཝ་མས་ལགས། ཨ་ནི་འདི་ ད་ཅི་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ཚོང་འབྲེལ་གྱི་ཐད་ཁར་ལུ་ཡོདཔ་ད་ལུ་ད་ང་བཅས་ར་གི་ཚོང་ལཱ་འབད་མི་འདི་ཚུ་གི་ཁ་ཐུག་ལས་ད་ཚོང་ལཱ་འདི་ཚུ་འབད་དེ་གིས་སྦེ་ཅ་ཆས་འདི་ཚུ་ད་རིས་ནཱ་གི་བཟུམ་ཅིག་འབད་བ་ཅིན་ཏེ་རང་ལུགས་ཀྱི་ཏེ་བཟོ་གྲྭ་ཁང་འདི་ཅིག་བཙུགས། འདི་ནང་ལུ་ཅ་ཆས་འདི་ཚུ་བཙུགས་སྦེ་འབདཝ་ད་ལུ་ད་འདི་ང་བཅས་ར་གི་ཚོང་འབྲེལ་འཐབ་ས་གི་ས་གོ་འདི་ང་བཅས་ར་རྒྱལ་ཁབ་ནང་ལུ་ར་ཏེ་འོང་དགོ་ག་ཟེར་བ་ཅིན་འདི་ཅ་ཆས་དང་འཁྲིལ་ཏེ་གིས་སྦེ་ཅ་ལ་དང་འཁྲིལ་ཏེ་གིས་སྦེ་ཚོང་དང་འཁྲིལ་ཏེ་གིས་སྦེ་འོང་དགོ་པས་པ་ལགས། ལ་ལུ་ང་བཅས་ར་གི་ཏེ་རྒྱལ་སྤྱི་གི་གནས་ཚད་ནང་ལས་ཕར་ཡང་འདི་ཚུ་ཚོང་འབྲེལ་རྐྱབ་བཏུབ་པའི་གི་ཏེ་འདི་ནང་ལུ་ཅ་ཆས་རེ་ཡོདཔ་འདྲཝ་ཅིག་འབད་བ་ཅིན་གཞུང་གི་ཁ་ཐུག་ལས་འདི་ནང་ལུ་ཚོང་ལམ་རེ་འདི་ཚུ་ག་དེ་སྦེ་ཆ་རོགས་ཅིག་མཛད་དོ་ག་ཟེར་མི་ཅིག་ལགས། ད་སྤྱིར་བཏང་གི་ཚོང་གཞན་མི་ཨིན་པ་ཅིན་འདི་ཕྱི་ཁ་ལས་ནཱ་འོངམ་མས་པ་ལགས། ཕྱི་ཁ་ལས་སྦེ་ནང་ན་ང་བཅས་ནང་ན་བཙུགས་ཏེ་གིས་སྦེ་ནཱ་བཙོངམ་མས་པ་ལགས། ནཱ་བཙུགས་ཏེ་ག་ཅི་གི་ཅ་ཆས་གཞན་མི་ག་ཅི་འབད་དེ་འབད་རུང་ཕྱི་ཁ་ལས་རོགས་ཀྱིས་ཅ་ཆས་བཟོ་བཟོ་རོགས་ཀྱིས་འབད་འབདཝ་འདི་ཚུ་ག་ར་འབག་ཅི་འབག་ཅི་སྦེ་ནཱ་ང་བཅས་ར་འབྲུག་རྒྱལ་ཁབ་ནང་བཙོངམ་མས་པ་ལགས། ཏེ་ང་བཅས་ཀྱི་བཟུམ་ཅིག་ཨིན་པ་ཅིན་ང་བཅས་ཀྱིས་འདི་ནཱ་ར་བཙོང་ནཱ་དགོ་འདི་ཕྱི་ཁ་འདི་ཁག་ཆེ་ཟེར་ཞུ་ནི་ལགས། ང་བཅས་སྦེ་ཟེར་བ་ཅིན་ད་ག་ར་གིས་གསུངམ་མས། ག་ཏེ་ལུ་ཡང་འདི་དགོཔ་མས། ང་བཅས་ར་གིས་རང་ལུགས་འདི་བདག་འཛིན་འབད་དགོ་ཟེར། ཨིན་པས་ག་ཏེ་ད་རང་ལུགས་འདི་བདག་འཛིན་འབདཝ་མས་ག་ཟེར་བ་ཅིན་ཏེ་ང་བཅས་ཀྱི་ཅ་ཆས་འདི་ང་བཅས་ར་འབྲུག་རྒྱལ་ཁབ་ནང་ར་སྡོདཔ་མས་ལགས། ང་བཅས་ར་འབྲུག་རྒྱལ་ཁབ་ནང་ར་སྡོད་པ་ཅིན་ང་བཅས་འབྲུག་རྒྱལ་ཁབ་ཀྱི་མི་གིས་ཤེས་པ་དེ་ལགས། སྨོ་ཤིག་ལགས། ང་བཅས་འབྲུག་རྒྱལ་ཁབ་ཅ་ལ་ཨིན་ཟེར། ཆོས་ཤོག་འབད་བ་ཅིན་ཆོས་ཤོག་ཨིན། ཏེ་ཆོས་ཤོག་འདི་ག་ཏེ་འདུག་ཟེར། ལྕོགས་གྲུབ་ཨིན་པ་ཅིན་ལྕོགས་གྲུབ་ཨིན་མས། ཡིག་ཚང་ག་ཏེ་འབད་རུང་ཏེ་འདུག། ག་དེ་འབད་རུང་དེ་འདུག་པ་ལགས། ང་བཅས་ར་འབྲུག་རྒྱལ་ཁབ་ནང་རྐྱངམ་གཅིག་བཙོང་བཙོངམ་གིས་འདི་ཏེ་ད་གནམ་མེད་ས་མེད་ཅིག་ཏེ་དེ་འབད་མི་ཚུགས་པས་ལགས། ལགས། ཏེ་ད་ང་བཅས་ཀྱི་རྒྱལ་ནཱ་གིས་གསུངས་དོ་བཟུམ་སྦེ་རྒྱལ་སྤྱི་གི་གནས་ཚུལ་ནང་ལས་ཕར་འགྱོ་དགོ་པ་ཅིན་ང་བཅས་ར་གི་འབྲུག་རྒྱལ་ཁབ་ནང་ལས་ཏེ་ཨ་ནི་ཅིག་ཐོན་ནི་འདུག་ལགས། མ་འདྲཝ་ཅིག་འདི་ང་ལགས། ཕྱི་རྒྱལ་ཁབ་གཞན་མི་ག་ཏེ་མེད་མི་ཅིག་ཨ་ནི་བཟུམ་ཅིག་མཇལ་ཡི་ལགས། ལགས། ཨ་ནི་འབདཝ་ད་ང་བཅས་ཀྱིས་རང་ལུགས་ཀྱི་བཟོ་བཟོ་གི་ཅ་ཆས་འདི་ཚུ་ཕྱི་རྒྱལ་ཁབ་ལུ་ཡང་ཏེ་ཨ་ཙི་རེ་ཏེ་ཨ་ནི་བཟུམ་ནང་ལུ་ང་བཅས་ཀྱིས་ད་འཚོལ་ཏེ་གིས་འབད་བ་ཅིན་ཏེ་ང་བཅས་ཀྱིས་རྒྱལ་སྤྱི་སླབ་མི་དགོ་སྟེ་ཏེ་གཞུང་གིས་ཅིག་གསུངས་ད་མི་འདི་ལགས། ཏེ་གནམ་མེད་ས་མེད་ཨ་ཙི་ཙི་ཁྱད་པར་ར་མི་འདྲ་ཟེར་ལགས། ཏེ་ཨ་ནི་ཅིག་དུམ་གྲ་ཅིག་ང་བཅས་ཀྱི་ནཱ་ལས་ཀྱི་རང་ལུགས་ཀྱི་ཅ་ཆས་འདི་ཚུ་ཕྱི་ཁར་ད་ཏེ་ད་ལྟོ་ཚུན་ཚོད་མ་འགྱོ་ག་ཟེར་བ་ཅིན་འགྱོ་འགྱོཝ་འདུག་ལགས། ཏེ་འགྱོ་ཡི་ག་ཟེར་བ་ཅིན་མ་འགྱོ་བཟུམ་སྦེ་ཨིན་པས། ད་ཨ་ནི་འབདཝ་ད་ལུ་ཏེ་ད་ང་བཅས་ཀྱི་རང་ལུགས་ཀྱི་ལཱ་འབད་མི་འདི་ཚུ་ནང་ལུ་ཨ་ཙི་ཙི་རྒྱབ་སྐྱོར་མཛད་ཞིནམ་ལས་ཨ་ནི་ཚུ་དུམ་གྲ་ཅིག་ཕྱི་ཁ་ལས་ཕར་བཏང་ནི་ནང་ལུ་ཤུགས་ཅིག་བཏོན་ཚུགས་པ་ཅིན་ཏེ་ཨ་ནི་རང་ལུགས་ཀྱི་ལཱ་འབད་མི་ནང་ལུ་གྱངས་ཁ་མང་སུ་ཅིག་ཏེ་ལཱ་གི་གོ་སྐབས་འདི་ཚུ་ཏེ་མང་སུ་ཅིག་མི་བཟོ་ག་ཟེར་ཨ་ནི་མནོ་བསམ་མས་ལགས་ང་གིས་འདི། ད་ནཱ་ལུ་སྤྱིར་བཏང་གི་དྲི་བ་ཅིག་ཞུ་དགོ་པས་ལགས། ད་རེས་ང་བཅས་ར་ཏེ་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་ཚོང་ལཱ་འབད་མི་འདི་ཚུ་ལགས། ཏེ་ལ་ལུ་གསརཔ་འགོ་བཙུགས་ཏེ་གིས་སྦེ་ལ་ལུ་ཏེ་ཚོང་ལཱ་འབད་དེ་གིས་སྦེ་ལོ་ངོ་གཉིས་གཉིས་གསུམ་གསུམ་དེ་ཅིག་འགྱོ་མི་འདི་ཚུ་གི་གནས་སྟངས་ཅིག་ཏེ་ནཱ་གི་ཁ་ཐུག་ལས་འབད་བ་ཅིན་ཏེ་ག་ཅི་བཟུམ་གཟིགསཔ་མས་ལགས། འགོ་བཙུགསཔ་ད་ལུ་དཀའ་ངལ་ད་འདི་ནང་ལུ་ག་དེ་སྦེ་འགོ་བཙུགས་ཚུགས་ནི་གི་དོན་ལས་ད་ང་བཅས་ར་ཚོང་འབྲེལ་ནང་ལུ་ད་ང་བཅས་ར་ཚོང་རྐྱབ་ནི་གི་དོན་ལས་ད་ཁོང་ལུ་ག་ཅི་གི་ཐད་ཁར་ལས་འབད་དེ་འབད་ཟེར་འདི་ནང་ལུ་ཚོང་ལཱ་འགོ་བཙུགས་པའི་སྐབས་ལུ་དཀའ་ངལ་སྦོམ་ཤོས་ཅིག་ག་ཅི་བྱུངམ་མས་ག། དེ་ལས་ཚོང་ལཱ་འགོ་བཙུགས་ཏེ་གིས་སྦེ་ལོ་གཉིས་གསུམ་དེ་ཅིག་འགྱོ་བའི་སྒང་ལས་ཏེ་ཚོང་འདི་སྒྲིང་སྒྲིང་འགྱོ་ཚུགས་པར་ལཱ་ཁག་བཏངམ་མས་པ་ལགས། ཨ་ནེམ་ཅིག་གི་བར་ན་ལུ་ཏེ་ཁོང་ལུ་དོ་རུང་དཀའ་ངལ་ག་ཅི་བཟུམ་བྱུངམ་མས་ག། ད་ཨ་ནེམ་ཅིག་གི་དུས་ཚོད་ནང་ལུ་རང་གི་མནོ་བསམ་ཅིག་འབད་རུང་ག་དེ་སྦེ་བཏང་སྟེ་གིས་སྦེ་ཚོང་ལཱ་འདི་འཕྲོ་མཐུད་དེ་ར་འབད་དགོ་ག། ཨ་ནི་ཚུ་གི་སྐོར་ལས་ལོ་རྒྱུས་ཅིག་གསུང་གནང་པ་ཅིན་ལགས། ལགས་སོ། བཀའ་དྲིན་ཆེ་ལགས། ད་ཨ་ནི་ཚོང་འདི་གི་ཐད་ཁར་ལྷོདཔ་ད་ལུ་ད་ཚོང་གི་དཀའ་ངལ་འདི་ད་ཅི་ལས་ཞུ་དོ་བཟུམ་སྦེ་ཨིན། ད་ཚོང་ནང་ལྷོད་པའི་སྒང་ལས་དཀའ་ངལ་མ་ཐོན་མི་འདི་མ་པ་ལས་ར་མེད། ད་མི་གིས་ལྟ་བ་ཅིན་ཁྱོད་ཚོང་ཅིག་རྐྱབ་ཁྱོད་ཏི་རུ་ཅིག་འདུག་ཟེར་མི་འདི་མི་གི་སེམས་ཁ་ལུ་ཡོད་ལགས། ལགས། ཏེ་དེ་འབདཝ་ད་ལུ་ཨ་ནི་མི་འདི་གི་ནང་ཁོག་ནང་ཚར་གཅིག་འཛུལ་བལྟ་དགོ་ལགས། ཨ་ནི་མི་འདི་ནང་ཁོག་ནང་འཛུལ་བ་ཅིན་ཁོ་ལུ་དཀའ་ངལ་ཅིག་ཡོད་ར་ཡོད་ལགས། ལགས། གནམ་མེད་ས་མེད་དཀའ་ངལ་ཡོད་ལགས། ཏེ་ནཱ་གིས་གསུང་དོ་བཟུམ་སྦེ་ཚོང་འགོ་བཙུགས་ཏེ་གིས་དེ་ཁར་གྱི་དཀའ་ངལ་འདི་དང་ཚོང་འགོ་བཙུགས་ཚར་བའི་ལོ་གཉིས་གསུམ་གྱི་རྒྱབ་ཁ་ལས་ཀྱི་དཀའ་ངལ་འདི་ག་དེ་སྦེ་ར་རྐྱབ་རུང་ཡར་ལས་རྐྱབ་མར་ལས་རྐྱབ་རུང་མ་དངུལ་འདི་ག་ར་ཨིན་ལགས། ལགས། དེ་ལས་བློ་གཞན་མི་ག་ནི་ཐོན་ས་མེད་ལགས། དཀའ་ངལ་ཆེ་ཤོས་འདི་ར་ཨ་ནི་ར་ཨིན་ལགས། ཨ་ནི་ནང་ན་ལུ་ཏེ་ཆ་རོགས་འབད་མི་ཅིག་མ་ཐོན་པ་ཅིན་ཏེ་དེ་ལས་མ་ཤ་མང་ཤོས་ཅིག་ར་ཨ་ནི་ནང་ལས་ཚོང་ནང་ལས་དགོངསམ་ཞུ་འགྱོ་མི་འདི་ལགས། ཨ་ནི་མེན་ན་ར་ཟེར་ང་ར་གིས་པར་འབད་རུང་ཨ་ནི་སྦེ་ར་ཚོར་ཡི་ལགས། ལགས། ཏེ་ངེ་གི་ཐད་ཁར་ལྷོད་དེ་འབད་རུང་ང་གིས་ད་ལྟོ་ཚུན་ཚོད་ཀྱི་བར་ན་ལུ་དཀའ་ངལ་འདི་གནམ་མེད་ས་མེད་ཐོན་ཡི་ལགས། སྟབས་མ་བདེཝ་འདི་སྦོམ་སྦེ་ར་ཐོན་ཡི། ཐོན་ཏེ་འབད་རུང་ར་ད་ཅི་ལས་ཞུ་དོ་བཟུམ་སྦེ་ང་ར་གི་བློ་སྟོབས་ཅིག་ཡོད་ནི་འདི་གིས་ང་འབད་དགོ་ཟེར་མི་ཅིག་གདོང་ཁར་བཙུགས་ཡོད་ནི་འདི་གིས་ཨ་ནི་འདི་ཏེ་གདོང་ཁའི་ལམ་འདི་བཟང་ཨ་ནི་གནས་སྟངས་ཅིག་ག་དེ་སྦེ་འདུག་ལགས། ད་རིས་ང་བཅས་ར་ནཱ་རྒྱལ་ཁབ་ནང་གི་ད་འདི་ནང་ལུ་ད་ཚོང་འབྲེལ་པ་འདི་ཚུ་ལགས་ཁོང་མང་ཤོས་ཅིག་འགོ་བཙུགས་ཚོང་འཕྲོ་མཐུད་དེ་རྐྱབ་མ་ཚུགས། ད་ནཱ་བུ་ད་འབྲེལ་བ་རེ་འཐབ་དོ་འོང་མས་ལགས། ད་ཚོང་འབྲེལ་པ་འདི་ཚུ་ད་ང་བཅས་ར་གི་ཨེན་ཊར་པི་རི་ནར་འདི་ཚུ་འཕྲལ་འཕྲལ་སྐབས་ར་ཞལ་འཛོམས་རེ་ཚོགས། གཞུང་གི་ཁ་ཐུག་ལས་འདི་ནང་ལུ་ཏེ་རིག་རྩལ་གོང་འཕེལ་བཏང་ནི་གི་དོན་ལས་འདི་ཚུ་ཞལ་འཛོམས་རེ་གནང་འབདཝ་ད་ལུ་འདི་སྐབས་རེ་ཏེ་ནཱ་བུ་འདི་ནང་ལུ་འབྲེལ་བ་རེ་འཐབ་སྦེ་འབད་དོ་འོང་ལགས། ད་ཨ་ནི་འབདཝ་ད་ལུ་དེ་བཟུམ་མའི་གི་གནས་སྟངས་ད་ང་མང་ཤོས་ར་འདི་ནང་ལུ་ཚོང་ལཱ་འགོ་ད་བཙུགས་ཏེ་གིས་སྦེ་དེ་ལས་འཕྲོ་མཐུད་དེ་འབད་མ་ཚུགས་མི་དགོངསམ་ཞུ་མི་ཡང་ཡོད་ག་ལགས། འདི་ཚུ་ག་དེ་སྦེ་འདུག་ལགས། དེ་འདི་མཇལཝ་མས་ལགས། ལགས། དེ་འདི་ད་རེ་ཚར་གཉིས་ཚར་ཐེ་རེ་བ་རེ་ཨ་ནི་དང་ཨ་ནི་ཨིན་ཟེར་ག་དེ་སྦེ་ཞུ་བ། དེ་འབདཝ་ད་ལུ་ད་ སྤྱིར་བཏང་གི་གནས་སྟངས་ཅིག་ལགས། མང་ཤོས་ཅིག་འདི་ཏེ་ད་ཐེ་རེ་ནངས་པ་ད་མི་གིས་གཅིག་སླབ་རུང་གཉིས་སླབ་རུང་ཏེ་ཕྱི་ཁ་ལས་ཕར་འགྱོ་བའི་ལོ་རྒྱུས་རེ་མེད་པ་ལགས། ལགས། ཏེ་མང་ཆེ་ཤོས་ཅིག་འདི་ང་བལྟཝ་ད་ཏེ་མང་ཆེ་ཤོས་ཅིག་འདི་ཨ་ནི་སྦེ་ནཱ་གི་ཚོང་གི་ལཱ་འདི་ཚུ་བཞག་སྦེ་ཕྱི་ཁར་ད་འགྱོཝ་མེན་ན་ཟེར། ཕྱི་ཁ་གི་ལམ་ལེགས་ཤོམ་འདི་ཚུ་འཚོལ་སྦེ་འགྱོཝ་མེན་ན་ཟེར་མནོ་བཏངམ་མས་ལགས། ལགས། ཏེ་ཚོང་གི་གུ་ཕོག་སྟེ་གིས་སྦེ་འགྱོ་ཡི་ག་ཟེར་ཚོང་ལུ་གུ་ཕོག་སྟེ་སྦེ་འགྱོ་འགྱོཝ་ཨིན་ན་ཟེར་ཞུ་མི་ཚུགས་པས་ཨ་ནི་འདི་ལགས། ལགས། ཏེ་ད་མ་ཕོག་པར་སྦེ་ད་ཁོང་ར་ཏེ་ནཱ་གི་འདི་ཨ་ཙི་ཙི་ཏེ་ཕྱི་ཁ་གི་གོ་སྐབས་འདི་ཨ་ཙི་བཟང་མས། ནཱ་གི་འདི་ཨ་ཙི་གོ་སྐབས་ཉུང་མས་ཟེར་མནོ་བསམ་བཏང་སྟེ་གིས་སྦེ་ཕྱི་ཁར་བྱོན་བྱོནམ་ཨིན་ན། ཏེ་ད་ཚོང་གི་ལམ་ར་ལེགས་ཤོམ་སྦེ་མ་འགྱོ་བར་ཕྱི་ཁར་བྱོན་བྱོནམ་ཨིན་ན་འདི་མི་ཤེས་པས། ལགས། འདི་དགོངསམ་ཏེ་ད་ཚོང་ནང་ལས་དགོངསམ་ཞུ་མི་འདི་ཏེ་ད་ལེ་ཤ་ཅིག་ར་ཐོན་དོ་བཟུམ་སྦེ་ཚོར་ཡི་ང་གིས་བལྟཝ་ད་ལགས། ཨ་ནི་ད་རིག་རྩལ་གྱི་ཐད་ཁར་ལུ་ཅིག་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཚོང་ལཱ་འདི་ག་ཅི་ར་འགོ་བཙུགས་ནི་ཨིན་དེ་གིས་འབད་དེ་འབད་ཞུ་ད་ཅི་ཏེ་འགོ་བཙུགསཔ་ད་ལུ་ད་ནཱ་སློབ་དཔོན་དབང་ཕྱུག་ཁྱོད་ཀྱིས་གསུང་དོ་བཟུམ་སྦེ་ཨིན་ལགས། དེ་ནང་ལུ་རང་གི་ཚོང་ལཱ་འདི་ད་རིས་ད་གོ་ལ་གུ་ཤུགས་བཏོན་ནི་ཟེར་བ་ཅིན་གོ་ལ་གུ་རང་གི་རིག་པ་འདི་དགོ་པས་པ་ལགས། ལགས། ད་དེ་བཟུམ་སྦེ་ད་ང་བཅས་ར་གི་རིག་རྩལ་འདི་ཚུ་རང་ལུ་དགོཔ་ཁག་ཆེ། དང་པ་དང་པ་ཚོང་ལཱ་མ་བཙུགས་པའི་གི་སྔོན་མ་ལས་ར་རང་ལུ་རིག་རྩལ་དགོཔ་འདི་ཁག་ཆེཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་རང་གིས་ཏེ་འདི་ནང་ལུ་ཐུགས་བསམ་རེ་མནོ་བསམ་རེ་བཏང་སྟེ་གིས་སྦེ་འདི་ནང་ལུ་ཕྱག་ལཱ་མཛད་ནི་གི་ཏེ་འགོ་མ་བཙུགས་པའི་སྔོན་མ་ལས་ཏེ་འདི་གུ་རང་གི་རིག་རྩལ་འདི་ཚུ་ཁྱད་ཆོས་ག་དེ་སྦེ་དགོཔ་ཨིན་ན་ཏེ་འདི་ཚུ་གི་གནས་སྟངས་ཅིག་ད་ཅིག་གསུང་གནང་བ་ཅིན་ལགས་དང་པ་ར། ལགས་ལགས། བཀའ་དྲིན་ཆེ་ལགས། ད་ཨ་ནི་འདི་མ་གཞི་ང་གིས་ལོ་རྒྱུས་ཅིག་སྦེ་གོ་གོཝ་ཨིན་ལགས། ལགས། ཏེ་ད་རུང་མཁས་པ་ཚུ་གིས་གསུངས་བཞག་བཞགཔ་ཨིན་མས། ང་གསུངས་བཟུམ་ཅིག་སྦེ་གོ་གོཝ་ཨིན། ཏེ་ཨ་ནི་འདི་ག་དེ་སྦེ་ཨིན་ཟེར་བ་ཅིན་ད་ ང་བཅས་ར་ག་རི་བཏང་མི་རླུང་འཁོར་བཏང་མི་ཅིག་ལུ་གཞི་བཞག་སྟེ་གི་སྦེ་གསུངས་བཞག་ནུག་པ་ལགས། ད་ཨ་ནི་འབདཝ་ད་རླུང་འཁོར་བཏང་མི་ཅིག་གིས་རང་གི་རླུང་འཁོར་བཏང་མི་གི་དེད་གཡོགཔ་འདི་གིས་དཔེ་བལྟ་སྟེ་གི་སྦེ་ཏེ་སོ་སོ་གིས་མ་བཏང་ཟེར་སླབ་དོ་བཟུམ་ཅིག་འོང་ནི་མས་ལགས། ད་ཨ་ནི་འབདཝ་ད་རླུང་འཁོར་བཏང་མི་དེད་གཡོགཔ་འདི་གིས་རོགས་ལྟ་བུ་ར་ད་རླུང་འཁོར་བཏང་སྟེ་གི་སྦེ་བྱོན་པ་ཅིན་ཁོ་གིས་ལམ་ག་ཏེ་ལས་འགོ་བཏངམ་ཡོདཔ་ཨིན་ན་ག་ཏེ་བ་ཕྲང་བཏང་བཏངམ་ཡོདཔ་ཨིན་ན་ཁོ་ར་གིས་ཤེས་ནི་འདི་གིས་ཁོ་ར་བཟི་ནི་དང་ག་ཅི་གུ་ཅི་འབད་ནི་འདི་ག་ནི་མི་འབད་ཟེར། རྒྱབ་ཁར་བཞུགས་མི་འདི་ཚུ་དང་ག་ར་ནི་ཚུ་ར་བཟི་ཁ་ལས་བཅུག་འབད་མི་འདི་ར་ཨ་ནི་ཨིན་ཟེར་ལགས། ད་ཨ་ནི་བཟུམ་སྦེ་འབདཝ་ད་ད་ཨ་ནི་གི་དཔེ་དང་འདྲཝ་སྦེ་རང་གིས་ཤེས་མི་གི་རིག་རྩལ་འདི་ག་ཅི་ཡོདཔ་སྨོ་ལགས། ད་དཔེ་སྦེ་ཞུ་བ་ཅིན་ད་ཨ་ལུ་སོ་སོ་ཅིག་འདུག། ཏེ་ཁོ་གི་ཁྱད་ཆོས་འདི་ཨའི་ཊི་གི་ལཱ་ཅིག་ཏེ་ཨ་ནི་ཀམ་པིའུ་ཊར་གྱི་ལཱ་ཅིག་སྤྲོད་ནི་ནང་ལུ་ཁྱད་ཆོས་ཅིག་འདུག་ལགས་ཁོ་ལུ། དེ་འབདཝ་ད་ལུ་ཁོ་གི་ལཱ་འདི་ཚོང་གཞན་མི་ཅིག་ནང་ལུ་ལགས། ད་བཟོ་རིག་གི་ལཱ་ཅིག་ནང་ལུ་ཡང་ཅིན་ང་བཅས་ཀྱི་བཟོ་རིག་གི་ཨ་ནི་བཟུམ་བཟོ་དང་པ་ཏྲ་བརྐོ་ནི་གི་ལཱ་ཅིག་ནང་འཛུལ་སོང་པ་ཅིན་ཁོ་གི་ཚོང་གི་ལཱ་འདི་འགྱོ་འོང་ག་ལགས། མི་འགྱོ་བ་ཏེ་སྨོ་ཤིག་ལགས། ཏེ་ཁོ་གི་རིག་རྩལ་འདི་ཕར་མེད་པ་ཏེ། ཀམ་པིའུ་ཊར་གྱི་ལཱ་འབད་ས་ནང་ལུ་ཏེ་ཚོང་གི་ནང་འཛུལ་སོང་པ་ཅིན་ཏེ་ཁོ་མ་པ་ལས་སྟབས་མ་བདེཝ་ཐོན་འོང་ལགས། ཁོ་ར་གིས་མི་ཤེས་པས་གཞན་མི་ལུ་འབད་བཅུག་དགོ་པས་ལགས། གཞན་མི་ལུ་འབད་བཅུགཔ་ད་གཞན་མི་འདི་གིས་ཐད་རི་བ་རི་འབད་འོང་ག་ལགས། མི་འབད་བ་ཏེ། ད་ཁོ་ཁོ་ར་གི་དངུལ་ཕོགས་དང་འཁྲིལ་འཁྲིལ་བའི་ལཱ་ཅིག་ལས་བརྒལ་ར་འབད་མི་བཏུབ་པས་མི་གིས་ལགས། ཨ་ནི་སྦེ་འབད་ནི་འདི་གིས་ད་རང་གིས་ཤེས་མི་གི་ལཱ་འདི་ག་ཅི་སྨོ། ཉམས་མྱོང་འདི་ག་ཅི་ཡོདཔ་སྨོ། རང་ག་ཅི་ནང་ལུ་ཉམས་མྱོང་ཏོག་ཏོ་གི་སྦེ་ད་ལྟོ་ཚུན་ཚོད་ཀྱི་བར་ན་ཕམ་སྤུན་ཆ་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་དེ་ལས་ཆ་རོགས་དང་གཅིག་ཁར་འབྲེལ་བ་འཐབ་སྟེ་འབད་རུང་ག་དང་གཅིག་ཁར་སྡོད་དེ་འབད་རུང་ཁོ་ལུ་ཉམས་མྱོང་ག་ཅི་ཡོདཔ་སྨོ། ཨ་ནི་ཉམས་མྱོང་འདི་ར་གཡོག་བཀོལ་བ་ཅིན་གོ་ལ་བཙོང་ནི་གི་ཉམས་མྱོང་ཅིག་རུང་ཆ་རོགས་ལས་འབད་རུང་སྤུན་ཆ་ལས་འབད་རུང་འདི་ཚུ་དང་གཅིག་ཁར་འབྲེལ་བ་འཐབ། ཁོང་གི་ཚོང་ཁང་ནང་འགྱོ། ཁོང་གི་གོ་ལ་གི་སྐོར་ལས་ཧ་གོ་སྦེ་འབད་མི་ཅིག་ཨིན་པ་ཅིན་ཚོང་འདི་ཏེ་འགོ་བཙུགས་ད་རུང་མ་ཐོབ་མི་འདུག་པ་ལགས། ཨ་ནི་འབད་བ་ཅིན་འདི་ཏེ་ག་དེ་མེད་རུང་ཐབས་ཤེས་ཅིག་སྟོན་ཚུགས་པས་པ་ལགས། ཨ་ནི་ནང་ལུ་ད་དེ་ག་ཅིག་ནང་ལས་མ་བྱུང་ཅིག་ནང་འགྱོ་བཏུབ་པས་པ། ཏེ་ཁོ་གིས་ཤེས་མི་འདི་ཀམ་པིའུ་ཊར་འདི་འབད་ནཱ་ལཱ་འདི་ཏེ་བཟོ་རིག་གི་ལཱ་ཅིག་འགོ་བཙུགས་པ་ཅིན་ད་ཨ་ནི་ནང་དཀའ་ངལ་ཐོན་མས་ཟེར། ཨ་ནི་ཅིག་ ད་ཅིག་ཨ་ནི་ཞུ་དགོ་པས། ད་སྐྱིན་འགྲུལ་གྱི་སྐོར་ལས་ཅིག་ཞུ་དགོ་པས་ལགས། ད་རེས་ཚོང་ལཱ་གསརཔ་ག་ཅི་ར་འགོ་བཙུགས་ཏེ་གི་འབད་ཞུ་རུང་ཏེ་རང་ལུ་ཏེ་མ་དངུལ་ཅིག་མེད་པའི་སྒང་ལས་ཏེ་སྐྱིན་འགྲུལ་འདི་ང་བཅས་ར་ཏེ་གཞུང་ལུ་ར་ཏེ་འདི་ནང་ལུ་དངུལ་ཁང་ཚུ་ནང་ལུ་ར་ཏེ་བློ་གཏད་དེ་གི་སྦེ་འདི་ནང་ལས་ར་ལེན་དགོ་པས་ལགས། ད་ཨ་ནི་འབདཝ་ད་ལུ་ཚོང་ལཱ་ཅིག་གསརཔ་འགོ་བཙུགས་ནི་ཨིན་ཟེར་ཏེ་དེ་སྦེ་འབདཝ་ད་ལུ་སྐྱིན་འགྲུལ་གྱི་ཐད་ལས་འབད་རུང་འདི་ཚུ་ཏེ་ཐོབ་ཚུགས་མ་ཚུགས་པའི་གི་གནས་སྟངས་ཅིག་ག་དེ་སྦེ་འདུག་ལགས། བདེན་ལགས། ད་སྐྱིན་འགྲུལ་གྱི་ཐད་ཁར་ཨིན་པ་ཅིན་ཏེ་སྐྱིན་འགྲུལ་འདི་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཡོད་ལགས། མར་ལུས་མི་འདི་མར་ར་ཨིན་ལགས། ཡར་འགྱོ་མི་འདི་ཡར་ར་མས་ཟེར་མནོཝ་མས་ལགས། ཨ་ནི་འདི་ད་ཐད་རི་བ་རི་སྦེ་ཞུ་ནི་མེད་མས་ལགས། ཏེ་ཨ་ནི་འབདཝ་ད་ལུ་ད་ག་དེ་སྦེ་སྨོ་ཟེར་བ་ཅིན་ཚོང་ཅིག་རྐྱབ་གེ་ཟེར་མནོ་སྟེ་གི་སྦེ་ད་ཚོང་གི་ལམ་འདི་ལེགས་ཤོམ་སྦེ་ཤེས་པས་ཁོ་ར་གིས་ལགས། དེ་གི་སྐོར་ལས་ཚོང་གི་སྐོར་ལས་འགྱོ་འོང་ཟེར་ཁོ་གི་ཉམས་མྱོང་འདུག་ལགས། དཔེ་རྩ་སྦེ་ཤེས་པས། དེ་འབདཝ་ད་ད་ཨ་ནི་ཏི་རུ་འདི་མེད་པའི་དཀའ་ངལ་འདི་མས་པ་ལགས། མ་དངུལ་འདི་མེད་པའི་དཀའ་ངལ་འདི། མ་དངུལ་འདི་སྐྱིན་འགྲུལ་ལས་ར་ལེན་དགོ་པས་ལགས། སྐྱིན་འགྲུལ་ལེནམ་ད་ལུ་སྐྱིན་འགྲུལ་འདི་མི་ཐོབ་ལགས། མ་ཐོབ་མི་འདི་ག་ཅི་སྨོ་ཟེར་བ་ཅིན་སྐྱིན་འགྲུལ་འདི་ལེན་དགོ་པ་ཅིན་ད་ཨ་ནི་ནང་ལུ་གཏམ་བཙུགས་དགོ་ལགས། ཏེ་སྐྱིན་འགྲུལ་འདི་ཐོབ་དགོ་ན་གཏམ་བཙུགས་དགོ་པས། གཏམ་བཙུགས་པའི་སྒང་ལས་ཏེ་ད་གཏམ་འདི་ད་ང་བཅས་ར་གཡུས་སྒོ་གི་ས་གོ་ནང་གི་ས་དང་ཁྱིམ་འདི་ཚུ་མི་བཏུབ་པས་ལགས། ཏེ་ད་ཁྲོམ་ཁ་དང་དེ་ལས་ཨ་ནི་བཟུམ་གྱི་ཉེ་འདབས་ཀྱི་ཡོད་མི་གི་ཏེ་ས་ཨིན་པ་ཅིན་ཏེ་རུང་ཏེ་ད་དངུལ་ཁང་གི་ཁ་ཐུག་ལས་ཏེ་དེ་ནང་ལུ་ངོས་ལེན་འབདཝ་མས་ལགས། དེ་རུང་ཁོང་རའི་གི་ཁྲིམས་ལུགས་ཅིག་འོང་། དེ་ནང་ལུ་ང་གིས་སྐྱོན་བརྗོད་ཞུ་ནི་མེད་ལགས། དེ་ཁོང་རའི་གི་ཁྲིམས་ལུགས་ཅིག་འོང་། ཁྲིམས་དང་འཁྲིལ་ཏེ་འབད་དོ་འོང་ཟེར་མནོཝ་མས་ལགས། ད་ཨ་ནི་འབདཝ་ད་ལུ་སྐྱིན་འགྲུལ་འདི་ལེན་དགོ་པ་ཅིན་ཚོང་འདི་བཙུགས་དགོ་པ་ཅིན་མ་དངུལ་དགོ་པས། མ་དངུལ་འདི་དགོ་པ་ཅིན་མ་དངུལ་འདི་དངུལ་ཁང་ནང་མས་པ་ལགས། དངུལ་ཁང་ནང་ལས་སྐྱིན་འགྲུལ་ལེན་དགོ་པ་ཅིན་སྐྱིན་འགྲུལ་འདི་གཏའ་མ་བཙུགས་དགོ་པས། ཏེ་གཏའ་མ་འདི་མེད་པ་ཅིན་ཏེ་དེ་ལས་ལཱ་འབད་ས་ར་མིན་འདུག་ལགས། ཏེ་ཨ་ནི་འབདཝ་ད་ལུ་གཏའ་མ་ཡོད་མི་གི་ཏེ་སྐྱིན་འགྲུལ་ཅིག་ལེན་སྦེ་ཏེ་ཚོང་ང་བཅས་བཟུམ་སྦེ་ཆུང་ཀུ་བཙུགས་ག་ལགས། མི་ཚུགས་པ་ཏེ་སྨོ་ཤ་ལགས་རོགས། ཏེ་མ་པ་ལས་ར་ད་གཏའ་མ་སྦོམ་ཡོད་ནི་དེ་གིས་སྐྱིན་འགྲུལ་སྦོམ་ཐོབ་པས། སྐྱིན་འགྲུལ་སྦོམ་ཐོབ་པའི་སྒང་ལས་ཏེ་ལཱ་ཡང་ཏེ་དེ་རུ་སྦོམ་སྦེ་འགྱོ་འོང་ཟེར་ར་མནོཝ་མས་ལགས། ཏེ་ཨ་ནི་འབདཝ་ད་ང་བཅས་བཟུམ་སྦེ་ཚོང་ལཱ་ཆུང་ཀུ་ལས་བཙུགས་འོང་མི་ཆ་ཁྱབ་ཀྱིས་ཏེ་ཨ་ནི་ནང་ལུ་ཏེ་སྐྱིན་འགྲུལ་གྱི་ཨ་ནི་ནང་ལུ་ཏེ་གནམ་མེད་ས་མེད་སྟབས་མ་བདེཝ་ཡོད་ལགས། ཏེ་ཨ་ནི་གཏའ་མ་ཡོད་མི་གི་གཏའ་མ་བཙུགས་དགོ་མི་སྐྱིན་འགྲུལ་འབད་ག་ལས་ཏེ་ང་བཅས་ཏེ་དེ་ལས་ཁག་འགེལ་ས་ར་མེད་ལགས། ད་ནཱ་ལུ་ད་དྲི་བ་མཇུག་ཅིག་ཞུ་གེ་ལགས། དུས་ཚོད་ཅིག་ཏེ་བཟོ་བ་ལས་བརྟེན་ཏེ་གིས་སྦེ་ད་དྲི་བ་མཇུག་ཅིག་སྦེ་ཞུ་གེ་ལགས། ད་ད་རིས་ང་བཅས་ར་གི་ཚོང་འབྲེལ་པ་ད་འདི་ནང་ལུ་ད་གསརཔ་འདི་ཚུ་ཏེ་རང་ཚོང་ད་ནཱ་ལས་ཕར་ད་ཚོང་ཅིག་འགོ་བཙུགས་ནི་ཨིན་ཟེར་ཏེ་མནོ་བསམ་བཏངམ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་ཏེ་དང་པ་ཚོང་མ་རྐྱབ་པའི་གི་སྔོན་མ་ལུ་རང་གིས་འདི་ནང་ལུ་ཞིབ་འཚོལ་མཛད་དགོཔ་ག་ཅི་ཡོདཔ་ཨིན་ན། རང་ལུ་རིག་རྩལ་དགོཔ་ག་ཅི་ཡོདཔ་ཨིན་ན། དེ་ལས་ཅིག་ང་བཅས་ར་ཚོང་འདི་འགོ་བཙུགས་ཞིནམ་ལས་ཏེ་རྒྱབ་སྐྱོར་འདི་ཨ་ཙི་རེ་ཏེ་གཞུང་གི་ཁ་ཐུག་ལས་ཐོབ་སྟེ་གིས་སྦེ་དེ་སྦེ་ཞུ་རུང་གཙོ་འདི་ནང་ལུ་ཤུགས་བཏོན་ཏེ་གིས་སྦེ་གནས་སྐབས་བཏོན་ཏེ་གིས་སྦེ་ལཱ་འབད་དགོཔ་རྩ་འགེངས་ཏེ་གིས་སྦེ་འབད་དགོཔ་འདི་ཏེ་རང་ར་ཁག་ཆེ་བས་ལགས། ད་ཨ་ནི་འབདཝ་ད་ལུ་འདི་ཐོག་ཁ་ལུ་ནཱ་གིས་ག་ཅི་ར་གསུང་ནི་ཡོད་རུང་ཅིག་ལགས། ལགས། བཀའ་དྲིན་ཆེ་ལགས། ད་མ་གཞི་གིས་ཏེ་ད་ད་ལྟོ་གི་དྲི་བ་དང་འཁྲིལ་འཁྲིལ་བའི་གི་ལན་ཅིག་ཏེ་ད་ཅི་ལས་ར་ག་ར་ཏེ་ཚང་མ་མ་ཚང་ཚང་སྦེ་ད་ཅི་ལས་ར་ ཏེ་ཞུ་ཚབ་བཟུམ་ཅིག་སྦེ་ཚོར་ཡི་ལགས། ཏེ་ཨིན་རུང་དོ་རུང་ཁ་སྐོང་བཟུམ་ཅིག་སྦེ་ཞུ་བ་ཅིན་ཏེ་ད་ནཱ་ལས་མར་ད་འདི་དོ་རུང་ལོག་ཚོང་ལེགས་ཤོམ་སྦེ་ཏེ་ཚོང་རྐྱབ་ནི་གི་ཏེ་འཆར་གཞི་བཀྲམ་དེ་ལས་ཉམས་མྱོང་ཡོད། ཨ་ནི་བཟུམ་སྦེ་འབད་མི་ཆ་ཁྱབ་ཚོང་གསརཔ་བཙུགས་ནི་གི་ཨིན་མི་ཆ་ཁྱབ་འདི་ཏེ་ད་ག་ཅི་སྦེ་ཟེར་བ་ཅིན་ཚོང་འདི་མ་བཙུགས་པའི་གི་ཧེ་མ་རང་གི་རིག་རྩལ་འདི་དང་འཁྲིལ་འཁྲིལ་བའི་གི་ཚོང་ཅིག་བཙུགས་ཟེར་མི་འདི་ར་ཨིན་ལགས། ལགས། ངེ་གི་ཁ་ཐུག་ལས་འདི་ཏེ་མང་ཤོས་ཅིག་འདི་ཏེ་ད་འཐུས་ཤོར་སྟབས་མ་བདེཝ་ཐོན་མི་འདི་ར་ང་གིས་ད་དོ་ཚུན་ཚོད་ཀྱི་བར་ན་ལྟཝ་ད་འདི་ཨ་ནི་བཟུམ་སྦེ་ར་མཇལཝ་མས་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ལ་ལུ་ཅིག་གིས་ཏི་རུ་ཡོད། ང་ཏི་རུ་ཡོད་ལྟ་སྦེ་སྡོད་དོ་དོ་ཡོད་ཟེར་བ་ཅིན་ཏེ་དེ་ལས་ང་བཅས་བཟུམ་སྦེ་བཟོ་གྲྭ་ཁང་ཅིག་སྒོ་ཕྱེཝ་མས་པ་ལགས། ད་ཕེཀ་ཊི་རི་ཅིག་སྒོ་ཕྱེཝ་མས་ལགས། ད་ཨ་ནི་སྒོ་ཕྱེ་བའི་སྒང་ལས་ལོ་གཉིས་གཅིག་གཉིས་ཀྱི་རྒྱབ་ཁ་ལས་ཏེ་དེ་ལུ་སྟབས་མ་བདེཝ་གནམ་མེད་ས་མེད་ཐོན་དེས་ལགས། ཐོན་མི་འདི་ག་ཅི་སྦེ་ཐོནམ་སྨོ་ཟེར་བ་ཅིན་ཨ་ནི་ནང་ལུ་ཁོང་ར་གིས་གནམ་མེད་ས་མེད་ཅིག་ཉམས་མྱོང་མིན་ནུག། ཁོང་ཏི་རུ་ཡོད་ནི་ཏི་རུ་ཁར་སྐད་བཏང་ཡར་སོ་ནུག་ལགས། དེ་འབདཝ་ད་ལུ་ཨ་ནི་ལཱ་འབད་མི་འདི་བཙུགས་པའི་སྒང་ལས་ཨ་ནི་ལཱ་འབད་མི་མི་མི་ཐོབ་པས་ཟེར། ལཱ་གི་རིག་རྩལ་ཡོད་མི་མི་མི་ཐོབ་པས་ཟེར། སྟབས་མ་བདེ་ཁག་ཁ་འདུག་ཟེར། ལཱ་ལེགས་ཤོམ་འབད་མི་བཏུབ་པས་ཟེར། ཨ་ནི་བཟུམ་མའི་དཀའ་ངལ་ཐོན་མི་འདི་ར་གཙོ་བོ་གཙོ་བོ་འདི་ར་ཏེ་ད་ཨ་ནི་འདི་རང་གི་ཤེས་ཚད་དང་འཁྲིལ་འཁྲིལ་བའི་གི་རང་གི་ཡོན་ཏན་དང་འཁྲིལ་འཁྲིལ་བའི་གི་ཚོང་འདི་མ་བཙུགས་པའི་གི་རྟགས་མཚན་ཅིག་མས་པ་ལགས། ཨ་ནི་སྦེ་འབད་ནི་གིས་ད་ནཱ་ལས་ཕར་ཅིག་བྱོན་མི་ཆ་ཁྱབ་ཨིན་པ་ཅིན་རང་གི་ཤེས་ཚད་ག་ཅི་ཡོདཔ་སྨོ། རང་གི་ལྕོགས་གྲུབ་ག་ཅི་ཡོདཔ་སྨོ། ཨ་ནི་དང་འཁྲིལ་ཏེ་ར་ཏེ་ཚོང་ཅིག་ཏེ་ཨ་ནི་སྦེ་བཙུགས་པ་ཅིན་མི་དྲག་ག་ཟེར་ངེ་གི་ཁ་ཐུག་ལས་ག་ར་ལུ་ད་ཨ་ནི་ཅིག་ཞུ་ནི་སྦེ་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཚོང་འབྲེལ་པ་ཆ་ཁྱབ་ལགས། ད་ང་བཅས་ར་ཚོང་འབྲེལ་རྐྱབ་མི་ཚུ་དང་གཅིག་ཁར་ལུ་ད་དྲི་ལན་གྱི་ལས་རིམ་འདི་ཚུ་ཏེ་འདི་ནང་ལུ་གཙོ་བོ་ར་ད་རིས་ང་བཅས་ར་ཚོང་ལཱ་འགོ་བཙུགས་པའི་གི་ནམ་དུས་ལུ་འདི་ནང་ལུ་ཏེ་དཀའ་ངལ་འདི་ཚུ་ག་དེ་སྦེ་བྱུང་འདུག་ག། དེ་ལས་ཏེ་གཞུང་གི་ཁ་ཐུག་ལས་འབད་རུང་འདི་ནང་ལུ་ད་རིས་ང་བཅས་ར་ཚོང་ལཱ་རྐྱབ་མི་འདི་ཚུ་གི་ནང་ལུ་ཏེ་འདི་ནང་ལུ་རྒྱབ་སྐྱོར་མཛད་དགོཔ་ག་ཅི་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ད་རིས་དྲི་ལན་གྱི་ལས་རིམ་འདི་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་རང་སོའི་རྒྱུ་དངོས་ཚུ་སྤྱི་ཟླ་ལྔ་པའི་སྤྱི་ཚེས་31གི་ནང་འཁོད་གསལ་སྟོན་འབད་དགོ་ཟེར་མས། ག་དེམ་ཅིག་སྦེ་སྤྱི་ཟླ་དྲུག་པའི་ནང་ལུ་གསལ་སྟོན་འབད་བ་ཅིན་ཕྱིར་ཚོང་པའི་གྲངས་སུ་བརྩི་ནི་དང་དེ་བཟུམ་སྦེ་སྤྱི་ཟླ་བདུན་པ་ནང་ཨིན་པ་ཅིན་འབད་ར་མ་འབད་བའི་གྲལ་ཁར་ཚུད་འོང་ཟེར་མས། ད་ལྟོ་ཚུན་རྒྱུ་དངོས་གསལ་སྟོན་འབད་དགོ་མི་མི་ངོམ་བསྡོམས་45475ཡོད་ས་ལས་མི་ངོམ་42430གིས་འབད་ཡོད་རུང་ལྷག་ལུས་3068ཀྱིས་མ་འབད་བར་འདུག་ཟེར་མས། རྒྱུ་དངོས་ཚུ་འཐུས་མཆན་དང་དུས་ཚོད་ནང་འཁོད་གསལ་སྟོན་འབད་ནི་འདི་རང་གི་འགན་ཁུར་ཨིནམ་ལས་ག་ར་གིས་མཉམ་འབྲེལ་འབད་གནང་ཟེར་ཨིནམ་ད་འགྱུར་བཅོས་ཡོད་པའི་ལོག་ལྷོད་དེ་འབད་བ་ཅིན་ཞག་གྲངས་15གི་ནང་འཁོད་དང་ཡང་ན་དུས་ཚོད་མ་ཚང་བའི་ཧེ་མ་ལས་ར་བཏང་དགོ་ཟེར་མས། ག་དེམ་ཅིག་སྦེ་གསལ་སྟོན་མ་འབད་བར་ལུས་པ་ཅིན་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ལམ་ལུགས་དང་སྒྲིག་གཞི་འཁྲིལ་ཉེས་བྱ་ཚུ་ཕོག་འོང་ཟེར་མས། ཁ་གསལ་གྱི་དོན་ལུ་རང་སོའི་ཡིག་ཚང་ཚུ་གི་རྒྱུ་དངོས་གསལ་སྟོན་བདག་སྐྱོང་གཅིག་ཁར་འབྲེལ་བ་འཐབ་ནི་དང་ཡང་ན་ཀླད་ཀོར་2337423དང་admd@acc.org.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འགུལ་ཅན་དང་འགུལ་མེད་རྒྱུ་ནོར་དེ་ཡང་སྣུམ་འཁོར་དང་ས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་25དྲོ་པ་ཆུ་ཚོད་10དང་སྐར་མ་30ལུ་ཡིག་ཚང་ལྟེ་བའི་སྦྱོང་བརྡར་ཁང་ནང་ལུ་སྦེ་བཙོང་ནི་ཟེར་མས། དང་འདོད་ཅན་གྱི་རིན་བསྡུར་པ་ཚུ་གིས་ཅ་ཆས་ཚུ་དབྱེ་ཞིབ་འབད་ཚུགས་ནི་དང་རིན་བསྡུར་གྱི་དོན་ལུ་ཐོ་བཀོད་ཚུ་ཡང་དྲོ་པ་ཆུ་ཚོད་9ལས་10ཚུན་སྒོ་ཕྱེ་བཞག་འོང་ཟེར་མས། ཁ་གསལ་སྦེ་མཁྱེན་ཐབས་ལུ་བཀྲ་ཤིས་ཆོས་འཕེལ་ཁྲིམས་དོན་སྡེ་ཚན་དང་གཅིག་ཁར་17922043དང་ཡང་ན་www.bdb.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་ལུ་ལྕགས་ཀྱི་རཝ་བསྒོར་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་31གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་343434དེ་ལས་ཐད་ཀར་ཨང་5003ཡང་ན་གློག་འཕྲིན་ཁ་བྱང་sonam.sangpo908@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་འདི་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པ་རའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པ་རའིཛ་སྤུས་ཚད་ཅན་གྱི་ཚོང་ལས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཡི་ཏི་རུ་སི་པེག་ཊི་ཀུ་ལར་གིཕ་ཨ་ཝེ་གི་གོ་སྐབས་ཚུ་ལེན་ནི་དང་དེ་ཡང་རང་སོའི་བཀྲ་ཤིས་བརྒྱུད་འཕྲིན་དང་ཡང་ན་འབྲུག་བརྒྱུད་འཕྲིན་གྱི་ཨང་གྲངས་ནང་ཉུང་ཤོས་དངུལ་ཀྲམ་99གི་ཡི་ཏི་རུ་ནང་ལས་བསྐྱར་གསོ་འབད་དགོ་ཟེར་ཨིན་མས། རང་སོའི་ཁ་རྗེ་དང་བསྟུན་མི་ངོམ་གཅིག་གིས་ཨའི་ཕོན་15 128འབད་མི་དང་གཅིག་གིས་སེམ་སུང་A15དེ་ལས་མི་ངོམ་གཅིག་གིས་ཡི་ཏི་རུ་གི་ཐོག་ལས་དངུལ་བྱང་5000་དེ་བཟུམ་སྦེ་མི་ངོམ་བཞི་ལུ་ཌེ་ཊ་777འབད་མི་ཚུ་ཡོད་ཟེར་ཨིན་མས། གྲུབ་འབྲས་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་12ལུ་དངོས་མཐོང་སྦེ་གསལ་བསྒྲགས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashicell.com/ituruh-spectacular-giveaway ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུགས་གཉིས་རྒེད་འོག་མངའ་འོག་ལུ་ཡོད་པའི་ཨོ་རྒྱན་པདྨ་ཟངས་མདོག་དཔལ་རི་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་29ལས་སྤྱི་ཟླ་དགུ་པའི་སྤྱི་ཚེས་13ཚུན་རིན་ཆེན་གཏེར་རྫས་ཀྱི་དབང་ཆེན་གནང་ནིའི་ལས་རིམ་ཡོདཔ་ལས་དེའི་སྐབས་ལུ་ཚོང་གི་རིགས་རྣམས་གཏན་འཇགས་ཡང་ན་གནས་སྐབས་ཀྱི་ཚོང་གི་ཆོག་ཐམ་འཆང་མི་ཚུ་གིས་མ་གཏོགས་གཞན་གྱིས་བཙོང་མི་ཆོག་ཟེར་ཨིནམ་ད་ཟ་ཁང་བཙུགས་ནི་གི་དོན་ལུ་ཨིན་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱི་གནང་བ་ཡོད་མི་ཅིག་དགོ་ཟེར་ཨིན་མས། གོང་འཁོད་ལས་སྣ་གི་དོན་ལུ་གནས་སྐབས་ཀྱི་ཁྱིམ་དང་སྦ་སྒོ་རྐྱབ་སའི་ས་ཁོངས་འདི་མི་མང་དང་སྣུམ་འཁོར་ཚུ་འགྲོ་འགྲུལ་འབད་བའི་སྐབས་ཉེན་སྲུང་དང་སྟབས་བདེ་ཧིང་གི་དོན་ལུ་ས་སྟོང་བཞག་དགོཔ་ད་ས་ཁོངས་འདི་ནང་གོང་འཁོད་དུས་ཡུན་གྱི་སྐབས་ཚུལ་མིན་དང་ཁྲིམས་འགལ་གྱི་བྱ་བའི་རིགས་ཆང་དང་སྨྱོ་རྫས་ཤོ་སྟག་རྩེད་རྒྱལ་ཕུང་གི་རྩེད་རིགས་དེ་ལས་ཞལ་འདེབས་བསྡུ་ནི་དང་སྙན་ཆ་དང་ཐུགས་སྤྲོའི་ལས་རིམ་གྱི་རིགས་ཚུ་རྩ་ལས་ར་འགོ་འདྲེན་འཐབ་མི་ཆོག་ཟེར་ཨིནམ་ད་ས་ཁོངས་འདི་དུས་རྒྱུན་དུ་གཙང་སྦྲ་དང་ལྡནམ་སྦེ་བཞག་ནི་གི་དོན་ལུ་མི་མང་ག་ར་གིས་རང་སོའི་ཕྱགས་སྙིགས་འདི་ཕྱགས་སྙིགས་བསྡུ་ལེན་འབད་མི་སྣུམ་འཁོར་ནང་བཀོ་གནང་ཟེར་ཨིན་མས། དེ་ལས་གསོ་བའི་ཞབས་ཏོག་ལེན་སའི་ས་ཁོངས་དང་རྐྱེན་ངན་ལས་བྱུང་ཚེ་འཛོམས་སའི་ས་ཁོངས་ངོས་འཛིན་འབད་ཡོད་མི་གཉིས་སེམས་ཁར་ངེས་དགོ་པའི་ཞུ་བ་ཕུལཝ་ཨིན་མས། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་ལྷོ་ཕྱོགས་རྫོང་ཁག་ཚུ་ནང་ལུ་གཟིགས་སྐོར་གནང་མི་གི་ཤུལ་ད་རེས་ཐིམ་ཕུག་ལུ་ལོག་ཕེབས་གནང་ཡི། དབང་པོ་སྐྱོན་ཅན་ཚུའི་རྒྱལ་ཡོངས་སྲིད་བྱུས་དེ་ལག་ལེན་སྒྲིང་སྒྲིང་དང་ཕན་ཐོགས་སྦེ་བཟོ་ནི་གི་དོན་ལས་བསྐྱར་ཞིབ་འབད་དེ་འབྲེལ་བ་ཡོད་པའི་སྲིད་བྱུས་གཞན་མི་ཚུ་དང་མཐུནམ་སྦེ་བཟོ་ནི་ཨིན་མས། ཁྲིམས་འགལ་སྦེ་དབྱར་རྩྭ་དགུན་འབུབ་འཐུ་མི་གི་གྱངས་ཁ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་ལྷོ་ཕྱོགས་རྫོང་ཁག་ཚུ་ནང་ལུ་གཟིགས་སྐོར་གནང་བའི་གི་ཤུལ་ད་རེས་ཐིམ་ཕུག་ལུ་ལོག་ཕེབས་གནང་ཡི། བདུན་ཕྲག་གཅིག་གི་གཟིགས་སྐོར་གྱི་སྐབས་ལུ་མི་དབང་མངའ་བདག་རིན་པོ་ཆེ་གིས་ཕུན་ཚོགས་གླིང་དང་བསམ་རྩེ་དགེ་ལེགས་ཕུག་དང་རྩི་རང་རྫོང་ཁག་ཚུ་ནང་ལུ་ གཟིགས་ཞིབ་གནང་ཡོདཔ་ཨིན། དེ་སྒང་མི་དབང་མཆོག་གིས་བསམ་རྩེ་དང་དགེ་ལེགས་ཕུག་ལུ་བདེ་སྲུང་གི་སྦྱོང་བརྡར་ལྟེ་བ་ཁག་ཚུ་ནང་ལུ་སྦྱོང་བརྡར་ཤོག་ཐེངས་63པ་དང་64པ་འབད་མི་བདེ་སྲུངཔ་ཚུ་ལུ་མཇལ་འཕྲད་གནང་ཡོདཔ་ཨིན། ད་རུང་མི་དབང་མངའ་བདག་རིན་པོ་ཆེ་གིས་རྫོང་ཁག་ཚུ་ནང་ལུ་མི་སེར་སྡེ་ཚན་ཚུ་ལུ་མཇལ་འཕྲད་གནང་ཞིནམ་ལས་དགེ་ལེགས་ཕུག་རང་བྱུང་ལུང་ཕྱོགས་ཁྲོམ་གྱི་ཕྱག་ལཱ་གནང་དོ་ཡོད་མི་ཚུ་གི་སྐོར་ལས་གསུངས་ཡོདཔ་ཨིན་མས། གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་ཀུན་གསལ་ཕོ་བྲང་ལུ་སྦེ་ལོ་ལྟར་ཐིམ་ཕུག་གི་སྨོན་ལམ་ཆེན་མོ་ཐེངས་བདུན་པ་དེ་དབུ་བཞུགས་གནང་མི་དེ་ད་རེས་རྗེ་བཙུན་སྒྲོལ་མའི་དབང་གནང་སྟེ་གྲོལ་གནང་ཡི། དེ་སྒང་དབང་ཞུ་མི་མི་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། ཏེ་བདུན་ཕྲག་གཅིག་གི་སྨོན་ལམ་ཆེན་མོ་གནང་མི་དེ་ནང་ལུ་དགེ་སློང་ཞལ་གྲངས་650་དེ་ཅིག་དང་དད་ཅན་གྱི་མི་སེར་100་ལས་བཅད་དེ་གྲལ་ཁར་གཏོགས་ནུག། སྨོན་ལམ་ཆེན་མོ་དེ་ཡང་འཛམ་གླིང་ནང་ལུ་ཞི་བདེ་དང་དགའ་སྐྱིད་འབྱུང་ཐབས་ལུ་གནང་ཡོདཔ་ཨིན་མས། ཏེ་སྨོན་ལམ་ཆེན་མོ་དེ་ཡང་ཐིམ་ཕུག་རྫོང་ཁག་གི་གཞུང་གྲྭ་ཚང་དང་གཅིག་ཁར་འགོ་འདྲེན་འཐབ་ཡོདཔ་ད་གཞུང་གྲྭ་ཚང་གིས་བཀོད་མི་ནང་ལུ་རྗེ་བཙུན་སྒྲོལ་མའི་དབང་དེ་བྱིན་རླབས་ཆེ་ཏོག་ཏོ་ཡོདཔ་སྦེ་བཤད་ཅི། ད་རེས་ཀྱི་དབང་འདི་འབད་བ་ཅིན་སྒྲོལ་ལྗང་གི་དབང་ཨིན། སྒྲོལ་ལྗང་འདི་ལུ་བརྟེན་ཏེ་གིས་སྦེ་ང་བཅས་ཆ་ཁྱབ་ལུ་ག་ཅི་ཕན་ཡི་གི་ནུས་པ་ཡོད་ག་ཟེར་བ་ཅིན་དབང་འདི་ཞུ་བ་ཅིན་ང་བཅས་དང་པ་ར་དགོཔ་འདི་ཚེ་ཨིན་ལགས། མ་ཤི་བར་སྡོད་ནི་འདི་ཚེ་འཕེལ་ཚུགས་ཟེར། དེ་ལས་གཉིས་པ་མ་ཤི་བར་སྡོདཔ་ད་ལུ་ལག་པ་ལུ་ག་ཅི་དགོ་ཟེར་བ་ཅིན་ནོར་དགོ་པས་ལགས། ཨ་ནི་ནོར་འདི་ཚུ་འཕེལ་ཡི་གི་དགོས་པ་གནས་སྐབས་ཀྱི་དགོས་པ་ཨ་ནི་ཡོད་ཟེར། མཐར་ཐུག་འདི་བདེ་བ་ཅན་གྱི་ཞིང་ཁམས་ནང་སྐྱེ་དགོ་རུང་རྗེ་བཙུན་སྒྲོལ་མ་གི་དབང་དང་བྱིན་རླབས་ཐོབ་པ་ཅིན་སྐྱེ་ཚུགས། ང་བཅས་ར་གིས་དེ་ལས་ད་འཇིགས་པ་བརྒྱད་ལས་གྲོལ་དགོ་དེ་འབད་ས་ཅིག་རུང་ཏེ་དེ་ལས་གྲོལ་ཚུགས། འཕགས་པ་སྤྱན་རས་གཟིགས་ཀྱི་གོ་འཕང་ཐོབ་དགོ་དེ་འབད་ས་ཅིག་རུང་ཏེ་ད་རྗེ་བཙུན་སྒྲོལ་མ་ལུ་གསོལཝ་བཏབ་སྟེ་འབད་བ་ཅིན་དེ་གི་དབང་དང་བྱིན་རླབས་ཐོབ་པ་ཅིན་ཏེ་དེ་ལས་ད་ཐོབ་ཚུགས་ཟེར། དབང་པོ་སྐྱོན་ཅན་ཚུའི་རྒྱལ་ཡོངས་སྲིད་བྱུས་དེ་སྤྱི་ལོ་2019་ལུ་ཆ་འཇོག་གནང་ཡོདཔ་ད་སྲིད་བྱུས་ལག་ལེན་འཐབ་མི་དབང་འཛིན་དེ་ཡང་དེ་སྒང་གི་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་ཨིན་མས། ཨིན་རུང་གཞེས་ཧིང་ལས་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་དེ་མེདཔ་སྦེ་བཟོ་ཡི་གི་ཤུལ་སྲིད་བྱུས་ལག་ལེན་གྱི་ཐད་ལུ་ཡང་ཁ་གསལ་ཅིག་མེདཔ་ཨིན་མས། ཏེ་ང་བཅས་རྒྱང་བསྒྲགས་ཀྱིས་ད་རེས་སྲིད་བྱུས་དེ་ལྷན་རྒྱས་གཞུང་ཚོགས་ཀྱི་འོག་ལུ་མཉམ་འབྲེལ་ལས་དོན་ཡིག་ཚང་གི་སྲིད་བྱུས་མཉམ་སྡེབ་དང་ཅོག་འཐདཔ་སྦེ་བཟོ་ནི་གི་ལས་འགུལ་དང་འབྲེལ་བསྐྱར་ཞིབ་འབད་དོ་ཟེར་ཧ་གོ་ཡི། ལྷན་རྒྱས་གཞུང་ཚོགས་ཡིག་ཚང་གིས་བཀོད་མི་ནང་ལུ་སྲིད་བྱུས་དེ་གི་ལག་ལེན་སྒྲིང་སྒྲིང་དང་ཕན་ཐོགས་སྦེ་བཟོ་ནི་གི་དོན་ལས་བསྐྱར་ཞིབ་འབད་དེ་འབྲེལ་བ་ཡོད་པའི་སྲིད་བྱུས་གཞན་མི་ཚུ་དང་མཐུནམ་སྦེ་བཟོ་འོང་ཟེར་ཨིན་མས། དབང་པོ་སྐྱོན་ཅན་ཚུའི་རྒྱལ་ཡོངས་སྲིད་བྱུས་2019་ཅན་མ་འདི་དབང་པོ་སྐྱོན་ཅན་ཚུ་ལུ་སྟབས་མ་བདེཝ་ཡོད་མི་ཚུ་སེལ་ནི་རྩིས་རྐྱབ་མི་སྲིད་བྱུས་ཆ་ཚང་ཅིག་ཨིན་མས། ཏེ་སྲིད་བྱུས་འདི་ནང་འདྲ་མཉམ་དང་འབྲེལ་ཚུགས་ཀྱི་མི་སྡེ་ཅིག་བཟོ་ནིའི་དོན་ལས་འབྲེལ་བ་ཡོད་པའི་ལས་སྡེ་ཚུ་གི་བར་ན་མཉམ་འབྲེལ་ཡར་དྲག་གཏང་ནིའི་དཔའ་བཅམ་སྟེ་ཡོདཔ་ཨིན་མས། དང་ལེན་འཆར་གཞི་དང་འཁྲིལ་བ་ཅིན་སྲིད་བྱུས་འདི་ལོ་ལྔའི་བར་ན་ཚར་རེ་བསྐྱར་ཞིབ་འབད་དེ་དགོཔ་ཐོན་པ་ཅིན་བསྐྱར་བཟོ་འབད་དགོཔ་སྦེ་ཨིན་མས། དེ་གུ་ལོ་ལྟར་ལྟ་རྟོག་དང་ལཱ་དང་ལས་རིམ་ཚུ་དབྱེ་བ་དཔྱད་ནི་དེ་སྲིད་བྱུས་ལག་ལེན་འཐབ་མི་ལས་སྡེ་དེ་གིས་འབད་དགོཔ་སྦེ་ཨིན་མས། ཨིན་རུང་འབྲེལ་བ་ཡོད་པའི་ལས་སྡེ་ཚུ་གིས་འབད་བ་ཅིན་རྒྱལ་ཡོངས་དགའ་སྐྱིད་དཔལ་འཛོམས་ལྷན་ཚོགས་དེ་མེདཔ་སྦེ་བཟོ་བའི་ཤུལ་ད་རེས་ལག་ལེན་འཐབ་མི་ལས་སྡེ་ཅིག་མེད་ཟེར་ཨིན་མས། ལས་ཁུངས་འབད་རུང་ཏེ་ད་ང་བཅས་ཀྱི་ལྷན་ཁག་འབད་རུང་ཅིག་ཏེ་གཞུང་གིས་ཨ་ནི་སྦེ་ཅིག་ཏེ་ངོས་འཛིན་གནང་ཚུགས་པ་ཅིན་ཏེ་དེ་གིས་སྦེ་ང་བཅས་ལུ་རྒྱབ་སྐྱོར་གནང་སྟེ་གིས་སྦེ་ཏེ་ང་བཅས་སྲིད་བྱུས་ནང་ལུ་བཀོད་དེ་ཡོད་མི་གི་ཏེ་དེ་ནང་ལུ་ཕྱག་ལཱ་འདི་ཚུ་མཛད་དགོཔ་འདི་ཚུ་ག་ར་ང་བཅས་ཀྱིས་གཅིག་ཁར་སྦེ་མཛདཔ་འདྲཝ་ཅིག་འབད་བ་ཅིན་ཏེ་དེ་གིས་ང་བཅས་ཀྱི་ད་དབང་པོ་སྐྱོན་ཅན་གྱི་སྤྱིར་བཏང་དབང་པོ་སྐྱོན་ཅན་གྱི་མི་ངོམ་འདི་ཚུ་གི་ལགས་ཁོང་གི་ཏེ་མི་ཚེ་ནང་ལུ་ཕོག་སྟེ་ཡོད་པའི་གི་དཀའ་ངལ་དང་གདོང་ལེན་འདི་ཚུ་ཏེ་སེལ་ནི་ལུ་ཕན་སྦོམ་སྦེ་ར་ཐོགས་ནི་མས་ཟེར་ཞུ་ནི་ལགས། All of us OPDs are very concerned because we are doing our level best. ང་བཅས་ག་ར་ཚ་གྱང་ལང་སྟེ་ཡོད། ང་བཅས་ཀྱི་ཁ་ཐུག་ལས་སྲིད་བྱུས་འདི་ནང་ཡོད་པའི་དབང་ཆ་ཚུ་དང་ཞབས་ཏོག་ཚུ་གི་སྐོར་ལས་བརྡ་སྤྲོད་འབདཝ་སྦེ་ས་ཡོད། ཨིན་རུང་ད་རེས་ག་འབད་སར་འགྱོ་ནི་ཡང་མི་ཤེས་པས། Be in place and all that, but now we don't know who to go to. ང་བཅས་རྒྱང་བསྒྲགས་ཀྱིས་དབང་པོ་སྐྱོན་ཅན་ཚུའི་རྒྱལ་ཡོངས་སྲིད་བྱུས་དེ་ལྷན་རྒྱས་གཞུང་ཚོགས་ཀྱི་འོག་ལུ་ཡོད་མི་མཉམ་འབྲེལ་ལས་དོན་ཡིག་ཚང་གི་སྲིད་བྱུས་མཉམ་སྡེབ་དང་གཅིག་མཚུངས་བཟོ་ནིའི་ལས་འགུལ་དེ་མཇུག་བསྡུ་བའི་ཤུལ་སྲིད་བྱུས་གཞན་མི་ཚུ་དང་མཐུནམ་སྦེ་བཟོ་ནི་ཨིན་མས་ཟེར་ཧ་གོ་ཡི། ཏེ་ཡིག་ཚང་དེ་གིས་བཀོད་མི་ནང་ཁོང་གི་ཁ་ཐུག་ལས་ཟླཝ་དྲུག་ལྷགཔ་ཅིག་གི་རིང་ལས་འགུལ་དེ་ལུ་ལཱ་འབད་ཡི་ཟེར་ཨིན་མས། ལས་འགུལ་དེ་ནང་སྲིད་བྱུས་50་མ་ལངམ་ཅིག་བསྐྱར་ཞིབ་འབད་ས་ལས་སྲིད་བྱུས་བཞི་དེ་ཅིག་དབང་པོ་སྐྱོན་ཅན་དང་མི་རྒས་ཤོས་དེ་ལས་ཨ་ལུ་ཚུ་གི་དོན་ལུ་ཨིན་མི་མི་སྡེ་ཉེན་སྲུང་དང་འབྲེལ་བ་ཡོད་མི་ཚུ་ཨིན་མས། འབྲུག་གི་མི་རློབས་དང་ཁྱིམ་གྱི་གྲངས་རྩིས་སྙན་ཞུ་2017་ཅན་མ་དང་འཁྲིལཝ་ད་རྒྱལ་ཁབ་ནང་དབང་པོ་སྐྱོན་ཅན་འབད་མི་སྟོང་ཕྲག་16་ལྷགཔ་ཅིག་ཡོདཔ་ཨིན་མས། དེ་ཚུ་གི་གྲས་ལས་སྟོང་ཕྲག་8་ལྷགཔ་ཅིག་ཨམ་སྲུ་དང་སྟོང་ཕྲག་8.5་མ་ལངམ་ཅིག་ཕོ་སྐྱེས་ཚུ་ཨིན་མས། དེ་ལས་དབང་པོ་སྐྱོན་ཅན་འབད་མི་སྟོང་ཕྲག་3་ལྷགཔ་ཅིག་ཁྲོམ་སྡེའི་ས་གོ་ཚུ་ནང་སྡོད་དོ་ཡོདཔ་ད་སྟོང་ཕྲག་13་ལྷགཔ་ཅིག་གྲོང་གསེབ་ས་གནས་ཚུ་ནང་སྡོད་དོ་ཡོདཔ་ཨིན་མས། དབང་པོ་སྐྱོན་ཅན་ཚུ་ལུ་རྒྱབ་སྐྱོར་འབད་ནིའི་དོན་ལུ་འབྲེལ་བ་ཡོད་པའི་ལས་སྡེ་ཚུ་གིས་དབང་པོ་སྐྱོན་ཅན་ཚུའི་རྒྱལ་ཡོངས་སྲིད་བྱུས་ཀྱིས་མ་དོ་བར་མི་སྡེ་ཉེན་སྲུང་གི་སྲིད་བྱུས་ཅིག་ཡང་བརྩམ་དགོཔ་སྦེ་ཞུ་ནུག། མི་སྡེ་ཉེན་སྲུང་འདི་ཡང་དབུལ་ཕོངས་དང་ཉེན་ཁ་མར་ཕབ་དང་བཀག་ནིའི་དོན་ལུ་བཟོ་བཀོད་འབད་དེ་ཡོད་པའི་སྲིད་བྱུས་དང་ལས་རིམ་ཆ་ཚང་ཅིག་ཨིན་མས། ཏེ་གཟུགས་ཀྱི་ཡན་ལག་ལུ་ཏེ་གནམ་མེད་ས་མེད་ཐོ་ཕོག་མི་ཚབས་ཆེན་སྦེ་ཐོ་ཕོག་མི་ཆ་ཁྱབ་འབད་ཟེར་ཅི་རུང་ཏེ་ང་བཅས་ར་མི་སྡེ་གི་ཏེ་འོང་འབབ་དཔལ་འབྱོར་བཟོ་ཐབས་ལུ་གནམ་མེད་ས་མེད་དཀའ་ངལ་དང་གདོང་ལེན་འདི་ཚུ་བྱུང་སྟེ་འདུག། ཏེ་འདི་ཡང་ཏེ་ང་བཅས་ར་མི་ངོམ་འདི་གིས་ཏེ་ཕམ་སྤུན་ཆ་འདི་ཚུ་ཏེ་ཆུ་ཚོད་24ཟེར་མི་འདི་ཏེ་མི་ངོམ་གཅིག་ཁར་ཏེ་སྡོད་དགོཔ་སྦེ་འབདཝ་ད་ལུ་ཏེ་འདི་ནང་ལུ་ཏེ་ཕམ་སྤུན་ཆ་འདི་ཚུ་ཏེ་ལཱ་ས་འགྱོ་མ་ཚུགས་པའི་དཀའ་ངལ་ལས་བརྟེན་ཏེ་གིས་སྦེ་ཏེ་འོང་འབབ་བཟོ་ནི་ལུ་ཡང་ཏེ་དཀའ་ངལ་ཕོག་སྟེ་འདུག་ཟེར་ཞུ་ནི། When a child with བཟའ་ཚང་ནང་ལུ་ཨ་ལུ་དབང་པོ་ལུ་ཐོ་ཕོག་ཡོད་མི་སྐྱེ་བ་ཅིན་ཁྱིམ་ནང་གི་བཟའ་ཚང་ག་ར་དབང་པོ་སྐྱོན་ཅན་བཟུམ་ཅིག་སྦེ་ཚོརཝ་མས། ཏེ་ང་རའི་སྐོར་ལས་དུམ་གྲ་ཅིག་སླབ་པ་ཅིན་ཧེ་མ་ཞི་གཡོགཔ་སྦེ་ཕྱག་ཞུ་སྟེ་ཡོད་རུང་ངེའི་བུ་འདི་སྐྱེ་བའི་ཤུལ་གཡོག་ནང་ལས་དགོངསམ་ཞུ་ཡི། འདི་ཡང་ང་ར་བཟུམ་སྦེ་གཞན་མི་ཚུ་གིས་ངེའི་བུ་འདི་ལུ་གཅེས་སྐྱོང་དང་བདག་འཛིན་འཐབ་མི་མེདཔ་འོང་ཟེར་མནོ་ཡི། འདི་གིས་སྦེ་ངེའི་འོང་འབབ་ཅིག་འདི་གིས་ཆད་སོ་ཡི། Many like that la. ཐོ་གནམ་མེད་ས་མེད་མ་ཕོག་མི་དེ་ར་འབད་བ་ཅིན་ཏེ་ང་བཅས་ཀྱི་ལས་རིམ་འདི་ཚུ་ནང་ལུ་བཅའ་མར་གཏོགས་སྦེ་ཏེ་ཁོང་གིས་འདི་ནང་ལུ་གོ་སྐབས་ལེན་ཚུགས་པས་ལགས། དེ་འབདཝ་ད་ལུ་ད་ང་བཅས་ཀྱི་ཨ་ཙི་ཐོ་སྦོམ་སྦེ་ར་ཕོག་མི་འདི་ཚུ་གིས་འདི་ད་གོ་སྐབས་ཡོད་དེ་འབད་རུང་ཁོང་གིས་འདི་ནང་ལུ་གོ་སྐབས་ལོངས་སྤྱོད་ནི་གི་ཁོང་ལུ་རང་དབང་ཅིག་མིན་འདུག་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་འདི་ཚུ་ལུ་འདི་ད་ང་བཅས་ཀྱིས་ད་ཁོང་ལུ་རྒྱབ་སྐྱོར་ལགས་འཐུས་ཀྱི་ཁ་ཐུག་ལས་འབད་རུང་ཏེ་དེ་སྦེ་འབད་དཔ་འདྲཝ་ཅིག་འབད་བ་ཅིན་ཏེ་ཁོང་གི་མི་ཚེ་སྐྱོང་ནི་ནང་ལུ་ད་ཁོང་ལུ་དཀའ་སྡུག་ཕོག་མི་འདི་ཨ་ཙི་ཅིག་མར་ཕབ་འབད་ཚུགས་ནི་གི་དེ་སྦེ་ང་ར་གིས་འདི་དེ་སྦེ་མཇལཝ་མས་ཟེར་ཞུ་ནི་ལགས། ཏེ་ལྷན་རྒྱས་གཞུང་ཚོགས་ཀྱི་ཡིག་ཚང་གིས་དབང་པོ་སྐྱོན་ཅན་ཚུ་མི་ཚེ་སྐྱོང་ནི་གི་དོན་ལས་ལཱ་གཡོག་གི་གོ་སྐབས་བྱིན་ནི་བརྩིས་ཏེ་གཞན་མིའི་ཉེན་སྲུང་གི་ལམ་ལུགས་ཡར་དྲག་གཏང་ནི་གི་འཆར་གཞི་ཡོདཔ་ཨིན་མས། དེ་བཟུམ་སྦེ་ད་རེས་རྒྱལ་ཁབ་ནང་དབང་པོ་སྐྱོན་ཅན་ཚུ་གི་དོན་ལས་སློབ་གྲྭ་40ལྷགཔ་ཅིག་ལས་བརྒལ་མེད་མི་འདི་121ལུ་ཡར་སེང་འབད་ནི་སྦེ་ཨིན་མས། ལོ་ལྔ་འཆར་གཞི་13པའི་ནང་གཞུང་གིས་ཉེན་ཁ་ཆེ་སུ་ཡོད་མི་སྡེ་ཚན་ཚུའི་ཕན་བདེ་དང་མི་སྡེ་ཉེན་སྲུང་གི་ལམ་ལུགས་ལག་ལེན་འཐབ་ནིའི་དོན་ལས་དངུལ་ཀྲམ་ཐེར་འབུམ་གཉིས་བཞག་སྟེ་ཡོདཔ་ཨིན་མས། ད་རུང་ལོ་ལྔ་འཆར་གཞི་13པའི་ནང་སྤྱི་ལོ་2029གི་ནང་འཁོད་དབང་པོ་སྐྱོན་ཅན་གྱི་མཐུན་རྐྱེན་ཚུ་ཡོད་པའི་མཉམ་སྡེབ་སྨན་ཁང་10རྐྱབ་ནི་དང་མི་སྡེ་ནང་ཉེན་ཁ་ཆེ་སུ་ཡོད་མི་སྡེ་ཚན་ཚུ་གི་ལྕོགས་གྲུབ་ཡར་དྲག་གཏང་ནི་སྦེ་ཚུད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་ཕུརབ་བཀྲ་ཤིས་དང་གཅིག་ཁར་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་པ་གིས་སྐྱེས་ལོ་13ལང་མི་བུམོ་ཆུང་ཅིག་བསད་དེ་ཡོད་པའི་གནད་དོན་གུ་ལུ་ཞིབ་དཔྱད་ཚུ་འབད་དོ་ཡོདཔ་ཨིན་མས། ཏེ་ཁ་ཉིནམ་ཕྱི་རུ་ཆུ་ཚོད་8དེ་ཅིག་ཁར་ལུ་མེ་བྱང་ཡོད་པའི་སྐོར་ལས་སྙན་ཞུ་ཅིག་ལྷོད་ནུག། བུམོ་ཆུང་དེ་ཁ་ཉིནམ་དྲོ་པ་བདེ་ཆེན་ཕུག་ལྷ་ཁང་མཇལ་བར་སོང་བའི་གི་ཤུལ་ལོག་སྟེ་མ་འོངམ་ཨིན་མས། ཏེ་མོ་གི་ཕུངམ་དེ་ཁ་ཙ་ཉིན་མ་ཆུ་ཚོད་12དེ་ཅིག་ཁར་ལུ་སྤམ་མཚོ་དང་བདེ་ཆེན་ཆོས་གླིང་གི་བར་ན་གི་ལམ་ཁ་ལུ་མཐོང་ཡོདཔ་ཨིན་མས། འགག་སྡེ་གིས་ཕུངམ་ཞིབ་དཔྱད་འབདཝ་ད་ཨོལ་ལྐོག་བསྡམས་བསྡམས་པའི་ཤུལ་ཚུ་མཐོང་ཡོདཔ་ལས་རྐྱེན་ངན་དེ་ནང་ལུ་ལཱ་ངན་ཚུ་འབྲེལ་བ་ཡོད་པའི་དོགས་པ་བྱུང་ནུག། ཕུངམ་དེ་ཞིབ་དཔྱད་འབད་ནི་གི་དོན་ལས་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་བསྐྱལ་ཡོདཔ་ད་འགག་སྡེ་གིས་ཕུངམ་ཞིབ་དཔྱད་ཀྱི་སྙན་ཞུ་དེ་ཤུལ་མ་གི་བདུན་ཕྲག་ནང་ལུ་ཐོབ་ཚུགས་པའི་གི་རེ་བ་བསྐྱེདཔ་ཨིན་མས། བློ་ལྡན་གཞི་ཚོགས་འགོ་བཙུགས་ཏེ་ཁ་ཙ་མི་ལོ་25འཁོར་མི་དང་བསྟུན་ཏེ་ཤེས་རིག་སྐྱིན་འགྲུལ་དང་ལམ་སྲོལ་གྱི་ཡོངས་འབྲེལ་འཆར་སྒོ་དེ་ལས་ཚོང་ལཱ་རྒྱ་སྐྱེད་ཀྱི་མ་དངུལ་རྒྱབ་སྐྱོར་ཚུ་བརྩིས་ཏེ་ལས་རིམ་གསརཔ་ཚུ་སྒོ་འབྱེད་འབད་ནུག། གཞི་ཚོགས་དང་འཁྲིལཝ་ད་ལས་རིམ་གསརཔ་ཚུ་བརྒྱུད་དེ་དོ་རུང་ཡང་ལོ་ངོ་25གི་རིང་དང་དེ་ལས་ལྷག་སྟེ་ཞབས་ཏོག་ཚུ་ཕུལ་ནི་གི་ཁས་ལེན་ཡོད་ཟེར་ཨིན་མས། ཏེ་བློ་ལྡན་གཞི་ཚོགས་དེ་ཤེས་རིག་དང་མི་སྡེ་ཚོང་ལཱ་དེ་ལས་ལམ་སྲོལ་ཚུ་བརྒྱུད་དེ་དགའ་སྐྱིད་དང་ལྡན་པའི་མི་སྡེ་དེ་ཡར་དྲག་གཏང་ནི་གི་དོན་ལས་སྤྱི་ལོ་1999ལུ་མི་སྡེ་ལས་ཚོགས་ཅིག་སྦེ་ཐོ་བཀོད་འབད་ནུག། དུས་སྟོན་བརྩི་སྲུང་དང་འབྲེལ་གཞི་ཚོགས་དེ་གིས་ལེགས་བསྒྱུར་འབད་དེ་ཡོད་པའི་ཡོངས་འབྲེལ་འཆར་སྒོ་དེ་སྒོ་འབྱེད་འབད་དེ་ཡོདཔ་ད་དེ་ནང་ཨེ་ཨའི་གི་འཕྲུལ་རིག་དང་མི་ཚུ་ལས་དངོས་མཐོང་སྦེ་བསམ་འཆར་བསྡུ་ནི་ཚུ་ཚུད་དོ་ཡོདཔ་ཨིན་མས། དེ་བཟུམ་སྦེ་ཡོངས་འབྲེལ་འཆར་སྒོ་དེ་བརྒྱུད་དེ་སློབ་གཉེར་གྲོགས་རམ་དང་ཤེས་རིག་གི་སྐྱིན་འགྲུལ་དེ་ལས་ཚོང་ལཱ་གི་གནང་སྦྱིན་ཚུ་གི་དོན་ལས་ཡང་ཞུ་ཡིག་ཚུ་བཙུགས་ཚུགས་ནི་ཨིན་མས། ད་རུང་གཞི་ཚོགས་དེ་ལུ་ཞལ་འདེབས་དང་རྒྱབ་སྐྱོར་ཚུ་ཡང་འཆར་སྒོ་དེ་ལག་ལེན་འཐབ་སྟེ་སྦེ་འབད་ཚུགས་ནི་ཨིན་མས། So all this website that is under the Lhoden བློ་ལྡན་གཞི་ཚོགས་ཀྱི་འོག་ལུ་ཡོད་མི་ཡོངས་འབྲེལ་གྱི་འཆར་སྒོ་ག་ར་འབྲེལ་མཐུན་འབད་ནི་ཨིན། ཤེས་རིག་གི་སྐྱིན་འགྲུལ་དེ་གཏའ་མ་མ་དགོ་པའི་ཁར་སྐྱེད་ཡང་མ་ཕོགཔ་སྦེ་བྱིན་དོ། Interest free ཨིན་ཟེར་ཞུ་ནི་ལགས། ད་རུང་བློ་ལྡན་ཞི་འཚོ་གིས་ལོ་རེ་ནང་ཆ་རིམ་ཤེས་ཡོན་གྱི་སྐྱིན་འགྲུལ་ཐོབ་མ་ཚུགས་མི་ཚུ་ལུ་དངུལ་ཀྲམ་འབུམ་གསུམ་བྱིན་ནི་གི་སྐྱིན་འགྲུལ་ལས་རིམ་འདི་ད་རེས་སྒོ་འབྱེད་འབད་ཡི། ཏེ་སྐྱིན་འགྲུལ་གྱི་དོན་ལས་གཏམ་ག་ནི་ཡང་བཙུགས་མ་དགོ་པའི་ཁར་ལུ་སྐྱེད་ཡང་བཏབ་མ་དགོཔ་ཨིན་མས། དེ་བཟུམ་སྦེ་ཚོང་འབྲེལ་ཡར་དྲག་གཏང་ནི་གི་དོན་ལས་དངུལ་ཁང་ནང་ལས་སྐྱིན་འགྲུལ་ཐོབ་མ་ཚུགས་མི་ཚུ་ལུ་ཡང་དངུལ་འབྲེལ་གྱི་རྒྱབ་སྐྱོར་བྱིན་ནི་སྦེ་འདུག། ཏེ་ད་རེས་ཞི་འཚོ་འདི་གིས་ཚོང་ལཱ་འབད་མི་ཚུ་ལུ་སྐྱིན་འགྲུལ་འབུམ་15ཚུན་བྱིན་དོ་ཡོདཔ་ཨིན་མས། ད་རུང་བློ་ལྡན་ཞི་འཚོ་གིས་ལམ་སྲོལ་གྱི་ཡོངས་འབྲེལ་འདི་ཡང་འགོ་བཙུགས་ཡོདཔ་ད་དེ་ནང་ལས་ལམ་སྲོལ་དང་འབྲེལ་བའི་པར་དང་ཡི་གུ་དེ་ལས་གཞན་མི་ཡིག་ཆ་ཚུ་ཐོབ་ཚུགས་ནི་ཨིན་མས། We have that intangible culture heritage that with the Loden. ང་བཅས་ལུ་མངོན་མེད་ལམ་སྲོལ་གྱི་སྐོར་ལས་ཡང་ཡོད། ཏེ་མངོན་མེད་ལམ་སྲོལ་གྱི་བརྡ་དོན་ཚུ་མི་མང་དང་ཞིབ་འཚོལ་འབད་མི་ཚུ་ལུ་ཐོབ་ཚུགསཔ་སྦེ་བཟོ་ནི་གི་དོན་ལས་བློ་ལྡན་ལམ་སྲོལ་གྱི་འཆར་སྒོ་ཅིག་སྒོ་འབྱེད་འབད་ཡི། ང་བཅས་ཀྱིས་ཚོང་ལཱ་འབད་མི་295དེ་ཅིག་ལུ་རྒྱབ་སྐྱོར་འབད་མི་དང་བསྟུན་ད་རེས་ཁོང་གི་ཚོང་ལཱ་ཚུ་ཡང་ལེགས་ཤོམ་སྦེ་ར་འགྱོ་དོ། ཁོང་གི་ཚོང་ལཱ་ཚུ་རྒྱ་སྐྱེད་འབད་ནི་གི་དོན་ལས་མ་དངུལ་གྱི་རྒྱབ་སྐྱོར་འབད་དགོཔ་འདུག། Yes, we are like this, the Loden Culture website has been launched ཟེར་ཞུ་ནི། ཏེ་བློ་ལྡན་ཞི་འཚོ་གིས་ད་ལྟོ་ཚུན་ཚོད་འོང་འབབ་ཆུང་བ་འབད་མི་ཨ་ལུ་200ལྷགཔ་ཅིག་ལུ་རྒྱབ་སྐྱོར་འབད་ཡོདཔ་མ་ཚད་ན་གཞོན་100དེ་ཅིག་ལུ་སློབ་གཉེར་གྲོགས་རམ་ཚུ་བྱིན་ནུག། དེ་བཟུམ་སྦེ་ཞི་འཚོ་འདི་གིས་གཅེས་སྐྱོང་ལྟེ་བ་ལྔ་ནང་ལས་ཨ་ལུ་800ལྷགཔ་ཅིག་ཡང་མཐར་འཁྱོལ་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསྟན་འཛིན་བློ་གྲོས་ཀྱིས་གནས་ཚུལ་འདི་ཕུབ་རྒྱལམོ་གིས་སྙན་ཞུ་ཕུལཝ་ཨིན། གནམ་བྱཱར་གྱི་དུས་ཚོད་ཁར་ལུ་རྒྱལ་ཁབ་ནང་ལུ་ས་ཁ་མཐོ་ས་གི་རྒེད་འོག་ཁག་ལས་མི་སེར་ཚུ་དབྱར་རྩྭ་དགུན་འབུབ་འཐུ་བར་འགྱོ་དོ་ཡོདཔ་ཨིན། ཨིན་རུང་ཁོང་ཆ་ཁྱབ་ལུ་ཁྲིམས་འགལ་གྱི་ཐོག་ལས་འབུབ་འཐུ་མི་ཚུ་གིས་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་མི་སེར་ཚུ་གིས་སླབ་མིའི་ནང་ལུ་ནགས་ཚལ་འགོ་དཔོན་དང་དམག་མི་ཚུ་གིས་ས་གནས་འདི་ཚུ་ནང་ལུ་ཉེན་སྲུང་ལྟ་རྟོག་འབད་དོ་ཡོད་རུང་ཁྲིམས་འགལ་སྦེ་འབུབ་འཐུ་བར་འོང་མི་འདི་ཡར་སེང་འགྱོ་ཡོདཔ་ད་འབུབ་ལོ་ལེགས་པའི་སྐབས་ལུ་ཁྲིམས་འགལ་སྦེ་འབུབ་འཐུ་མི་800དེ་རེ་འོང་དོ་ཡོདཔ་སྦེ་བཤད་ཅི། དུས་ཅི་ས་གནས་འདི་ཚུ་ནང་ལུ་ཉེན་སྲུང་ལྟ་རྟོག་འབད་མི་ནགས་ཚལ་དང་དམག་མི་གི་གྱངས་ཁ་མར་ཕབ་འགྱོ་སྟེ་ཡོདཔ་ལས་མི་སེར་ཚུ་ཧེང་སྐལ་ར་ཚ་གྱང་ལང་སྟེ་འདུག། སྤྱི་ལོ་2004ལུ་གཞུང་གིས་དབྱར་རྩྭ་དགུན་འབུབ་འཐུ་ནི་འདི་ཁྲིམས་མཐུན་བཟོ་གནང་བའི་ཤུལ་ས་ཁ་མཐོ་སའི་རྒེད་འོག་ཚུ་ལས་མི་སེར་ཚུ་ཁོང་རའི་རྒེད་འོག་ལས་ཆོག་ཐམ་ལེན་པའི་ཤུལ་ཟླཝ་གཅིག་གི་རིང་ངོས་འཛིན་འབད་དེ་ཡོད་པའི་ས་གནས་ཚུ་ནང་འབུབ་འཐུ་བར་འགྱོ་དོ་ཡོདཔ་ཨིན། ཨིན་རུང་ཧེ་མའི་ལོ་ཚུ་ནང་ཁྲིམས་འགལ་སྦེ་འབུབ་འཐུ་མི་གི་གྱངས་ཁ་ཡར་སེང་འགྱོ་སྟེ་ཡོདཔ་ལས་མི་སེར་ཚུ་གིས་ཁོང་རའི་ས་གནས་ནང་གི་འབུབ་ཚུ་ལེགས་ཤོམ་ཅིག་སྦེ་འཐུ་མི་ཚུགས་དོ་ཡོདཔ་ཨིན་མས། ཚུལ་མིན་གྱི་ཐོག་ལས་འཛུལ་མི་གི་མི་ངོམ་ལྟ་རྟོག་འབད་ནི་གི་དོན་ལུ་ཏེ་ང་བཅས་ཁ་ཐུག་ལས་ཏེ་ད་རྒྱབ་སྐྱོར་འདི་ནགས་ཚལ་ལས་ལེན་དོ་ཟེར་ཞུ་ནི། ཏེ་ད་ནགས་ཚལ་ལས་ལེན་འབདཝ་ད་ལུ་ཏེ་ཅིག་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་ཏེ་ད་ལྟོ་ཏེ་ནགས་ཚལ་ཁོང་ར་གི་ཡིག་ཚང་ནང་ར་ཏེ་ད་ལྟོ་མི་སྟོབས་ཀྱི་དཀའ་ངལ་གནམ་མེད་ས་མེད་སྦོམ་སྦེ་འདུག་ཟེར་ཞུ་ནི་ལགས། ཏེ་ཨིན་རུང་ང་བཅས་དུས་ཅི་ཏེ་ལོག་ཁོང་རྒྱལ་ཡོངས་བརྒྱ་འཁོར་གླིང་ག་ལུ་ཞུ་བ་ཕུལ་ཞིནམ་ད་ར་ཏེ་རུང་ཁོང་གིས་དུས་ཅི་ང་བཅས་ལུ་ཏེ་རུང་སྡེ་ཚན་ཁག་གཉིས་གནང་ཡི་ཟེར་ཞུ་ནི་ལགས། ལུ་ན་ནང་ལུ་ཡང་ཁྲིམས་འགལ་སྦེ་འབུབ་འཐུ་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་མི་སྡེའི་འགོ་ཁྲིདཔ་ཚུ་དང་འཁྲིལ་བ་ཅིན་སྤྱི་ལོ་2022ལུ་ས་གནས་ནང་ཉེན་སྲུང་ལྟ་རྟོག་འབད་མི་ནགས་ཚལ་འགོ་དཔོན་11དང་བསྟན་སྲུང་དམག་མི་15ཡོད་རུང་ད་རེས་ནགས་ཚལ་འགོ་དཔོན་བཞི་ལས་བརྒལ་མེད་ཟེར་ཨིན་མས། འགོ་ཁྲིདཔ་ཚུ་གིས་སླབ་མིའི་ནང་ལོ་བཞི་དང་ལྔ་གི་བར་ན་འབུབ་ཀྱི་ལོ་ཚར་རེ་ལེན་དོ་ཡོདཔ་སྦེ་རྩིཝ་ལས་དེའི་སྐབས་ཁྲིམས་འགལ་སྦེ་འབུབ་འཐུ་མི་800དེ་རེ་ཁོང་གི་ས་གོ་ནང་ཐོན་ནི་ཡོད་ཟེར་ཨིན་མས། ད་རུང་འགོ་ཁྲིདཔ་ཚུ་གིས་སླབ་མིའི་ནང་ཉེན་སྲུང་ལྟ་རྟོག་འབད་མི་འགོ་དཔོན་ཚུ་གིས་ས་གོ་ནང་ལུ་དུས་རྒྱུན་དུ་ལྟ་རྟོག་འབད་དོ་ཡོད་རུང་ཁྲིམས་འགལ་སྦེ་འབུབ་འཐུ་མི་ཚུ་ཁོང་གི་ས་གོ་ནང་འཛུལ་འོངམ་མས་ཟེར་བཤད་ཅི། ཏེ་ཁོང་གིས་འབད་བ་ཅིན་གནད་དོན་འདི་ལེགས་ཤོམ་སྦེ་ལྟ་རྟོག་མ་འབད་བ་ཅིན་འབུབ་འཐུ་མི་ཚུ་གཅིག་གིས་གཅིག་གུ་གནོདཔ་བཀལ་ནི་གི་ཉེན་ཁ་འདུག་ཟེར་ཨིན་མས། གཞན་ཧིང་སྤྱི་ཟླ་ལྔ་པའི་ནང་ལུ་ན་ནང་ལུ་ཁྲིམས་འགལ་སྦེ་འབུབ་འཐུ་མི་གཅིག་གུ་ཀྲོབ་མདའི་མདེའུ་ཕོག་སྟེ་ཤི་རྐྱེན་བྱུང་ཡོདཔ་ད་ཁྲིམས་འགལ་སྦེ་འབུབ་འཐུ་མི་སྡེ་ཚན་གཅིག་གིས་རྡོ་བླུག་པའི་སྐབས་ཉེན་སྲུང་ལྟ་རྟོག་འབད་མི་དམག་མི་གཅིག་གུ་ཕོག་སྟེ་གནོདཔ་བཏོན་ཡོདཔ་ཨིན་མས། ཏེ་འགོ་ཁྲིདཔ་ཚུ་གིས་སླབ་མིའི་ནང་ཁྲིམས་འགལ་སྦེ་འབུབ་འཐུ་མི་ཚུ་གིས་འབུབ་ཚུ་ཡུན་བརྟན་སྦེ་མི་འཐུ་དོ་ཡོདཔ་ལས་དེ་གིས་མཇུག་ལས་མཇུག་སུ་ཐོན་ཤུགས་ལུ་གནོད་འོང་ཟེར་ཨིན་མས། དེ་གུ་ལ་ནོར་འཚོ་མི་ཚུ་གིས་ཡང་ཁོང་གི་བྱ་ནང་ལས་ཅ་ལ་ཚུ་ཨརཝ་ཤོར་ཡོདཔ་སྦེ་སྙན་ཞུ་འབད་ཡོདཔ་ད་དེ་ཚུ་ཡང་ཁྲིམས་འགལ་སྦེ་འབུབ་འཐུ་མི་ཚུ་གིས་རྐུ་རྐུ་འོང་ཟེར་ཨིན་མས། དེ་འབདཝ་ལས་མི་སེར་ཚུ་གིས་འབད་བ་ཅིན་འབྲེལ་བ་ཡོད་པའི་དབང་འཛིན་ཚུ་གིས་ས་གནས་ཁག་ལུ་ཉེན་སྲུང་ལྟ་རྟོག་འབད་མི་བདེ་སྲུངཔ་དང་དམག་མི་ཚུ་བཏང་ཚུགས་པ་ཅིན་དྲག་ནི་མས་ཟེར་བཤད་ཅི། ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་མདོ་ཆེན་གྱིས་སླབ་མིའི་ནང་གནད་དོན་དེ་གི་ཐད་ཁར་ལུ་ལས་ཁུངས་ཀྱི་ཁ་ཐུག་ལས་འབད་ཐབས་གཞན་མིན་ནུག་ཟེར་ཨིན་མས། མདོ་ཆེན་གྱིས་སླབ་མིའི་ནང་འབུབ་འཐུ་མི་ཚུ་གིས་འབུབ་འཐུ་ཆོག་པའི་ས་མཚམས་ཀྱི་སྐོར་ལས་ཧ་མི་གོ་དོ་ཡོདཔ་འོང་ནི་མས་ཟེར་ཨིན་མས། ཏེ་ཁོ་གིས་སླབ་མིའི་ནང་ལས་ཁུངས་ཀྱི་ཁ་ཐུག་ལས་རྫོང་ཁག་ས་ཁྲམ་ཡིག་ཚང་ཚུ་ལུ་མི་ཚུ་གི་བར་ན་སྟབས་མ་བདེཝ་ཐོན་མ་བཅུག་ནི་དང་མགུ་འཐོམ་མ་བཅུག་ནི་གི་དོན་ལས་ས་མཚམས་ཚུ་གསལ་ཏོག་ཏོ་སྦེ་བཀལ་གནང་ཟེར་ཞུ་བ་འབད་དོ་ཡོདཔ་སྦེ་བཤད་ཅི། ཏེ་ང་བཅས་ནགས་ཚལ་ལས་ཁུངས་ཀྱིས་འདི་ཟླཝ་གསུམ་གྱི་ནང་ལཱ་འབད་དགོ་ཟེར་ཞུ་ཡི། མ་འཐུ་བའི་སྔོན་མ་ལས་ཟླཝ་གཅིག་སྔོན་མ་ལས་མི་ཡར་འཛུལ་མི་ག་མ་འཛུལ་མི་ག་ཨ་ནི་བལྟ་ནི་གི་འདི་ཨིན་ལགས། ད་ཟླཝ་གཅིག་འདི་མི་ཚུ་ཡར་འཛུལ་ཞིནམ་ལས་ཚུལ་དང་མཐུན་སྦེ་འཐུ་དོ་ག་མི་འཐུ་ག་བལྟ་ནི་ཅིག། ཟླཝ་གསུམ་པ་འབདཝ་ད་འདི་མི་ཚུ་ཟླཝ་གཅིག་ང་བཅས་ཀྱིས་འཐུ་ནི་འབྱུངམ་མས་ལགས། འཐུ་ནི་བཞི་ཚརཝ་ཅིག་ཟླཝ་གསུམ་པམ་ནང་འདི་མི་ཚུ་ཚུར་ཧིང་སངས་ས་ལོག་རང་སོ་སོའི་ས་གོ་ནང་ལས་འཐོན་འགྱོ་ཡི་ག་མ་འགྱོ་ག་ད་ཨ་ནི་འགན་ཁུར་འདི་ར་ཨ་ནི་ར་ཨིན་ཟེར། མདོ་ཆེན་གྱིས་སླབ་མིའི་ནང་ལས་ཁུངས་ཀྱི་དོན་ལུ་ཚ་གྱང་ཆེ་ཤོས་ར་འབུཔ་འདི་ཡུན་བརྟན་སྦེ་བཞག་ནི་འདི་ཨིནམ་ལས་ཧེ་མའི་ལོ་ཚུ་ནང་འབུཔ་གི་ཐོན་ཤུགས་མར་ཕབ་འགྱོ་དོ་ཡོད་མི་དང་བསྟུན་ཡུན་བརྟན་སྦེ་འཐུ་དགོ་པའི་སྐོར་ལས་བརྡ་སྤྲོད་འབད་དོ་ཟེར་ཨིན་མས། དེ་ཡང་མདོ་ཆེན་གྱིས་འབད་བ་ཅིན་གནམ་གཤིས་འགྱུར་བ་དང་ས་གནས་ཀྱི་མི་ཚུ་གིས་འབུཔ་འདི་ཡུན་བརྟན་སྦེ་འཐུ་དགོ་པའི་སྐོར་ལས་མ་ཤེས་ནི་དེ་གིས་འོང་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུརབ་རྡོ་རྗེ་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ད་རེས་ཐིམ་ཕུག་ལྕང་གླིང་མའི་ཐང་ནང་སྦེ་ཐིམ་ཕུག་སི་ཊི་ཨེཕ་སི་དང་བི་ཨེཕ་ཨེཕ་ཨེ་ཀ་ཌེ་མི་སྡེ་ཚན་གྱི་བར་ན་ལུ་རྩེད་འགྲན་འབད་ཡི། དེ་སྒང་ཐིམ་ཕུག་སི་ཊི་ཨེཕ་སི་གིས་གོལ་ལྔ་བཙུགས་ཏེ་བི་ཨེཕ་ཨེཕ་ཨེ་ཀ་ཌེ་མི་ལས་རྒྱལ་ཡོདཔ་ཨིན། ཏེ་བི་ཨེཕ་ཨེཕ་ཨེ་ཀ་ཌེ་མི་གིས་གོལ་གཅིག་ཡང་བཙུགས་མ་ཚུགས་པས། ནངས་པ་ཐིམ་ཕུག་ལྕང་གླིང་མའི་ཐང་ནང་སྦེ་ཊེ་རཱནསི་པོརཊ་ཡུ་ནའི་ཊེཌ་ཨེཕ་སི་དང་ཨར་ཊི་སི་ཨེཕ་སི་གི་བར་ན་རྩེད་ནི་གི་ལས་རིམ་འདུག། རྒྱལ་ཁབ་ནང་ལུ་རྐང་རྩེད་འགྲན་བསྡུར་སྦོམ་ཤོས་ཅིག་ཨིན་མི་བྷུ་ཊཱན་པི་རི་མི་ཡར་ལིག་གི་འགྲན་བསྡུར་ནང་ལུ་རྒྱལ་ཁབ་ནང་འཁོད་ལས་སྡེ་ཚན་10གྱིས་དོ་འགྲན་འབད་དོ་ཡོདཔ་ཨིན་མས། འབྲུག་པེ་ར་ལིམ་པིག་ཚོགས་པ་གིས་པེ་ར་ལིམ་པིག་གི་དུས་སྟོན་ཐེངས་ལྔ་པ་འདི་ད་རེས་ཐིམ་ཕུག་ལྕང་ཡ་སྒང་ཁ་འབྲིང་རིམ་སློབ་གྲྭ་བར་མའི་ནང་ལུ་སྦེ་བརྩི་སྲུང་འབད་ཡོདཔ་ཨིན། ལོ་ལྟར་གྱི་དུས་སྟོན་ལས་རིམ་འདི་ཡང་དབང་པོ་སྐྱོན་ཅན་གྱི་ཨ་ལུ་ཚུ་ཆུང་ཀུ་སྒང་ལས་ར་རྩེད་རིགས་ནང་ལུ་གྲལ་ཁར་གཏོགས་དགོ་པའི་སྐོར་ལས་བློ་སྟོབས་བྱིན་ནི་གི་དོན་ལུ་ཨིན་མས། ཏེ་དུས་ཅི་གི་དུས་སྟོན་འདི་ནང་ལུ་དབང་པོ་སྐྱོན་ཅན་གྱི་ཨ་ལུ་ཚུ་གིས་རྩེད་རིགས་ཚུ་ནང་ལུ་གྲལ་ཁར་གཏོགས་ཏེ་མཇུག་ལས་མཇུག་སུ་རྩེད་རིགས་ཀྱི་འོང་འབབ་དང་གོ་སྐབས་ཚུ་གི་སྐོར་ལས་གོ་བརྡ་སྤེལ་ནུག། ལྕང་སྒང་ཁ་འབྲིང་རིམ་སློབ་གྲྭ་བར་མ་འདི་དམིགས་བསལ་གྱི་རྒྱབ་སྐྱོར་འབད་དགོ་མི་སློབ་ཕྲུག་ཚུ་ཡོད་མི་སློབ་གྲྭ་ཅིག་ཨིནམ་ད་ད་རེས་སློབ་གྲྭ་འདི་ནང་དབང་པོ་སྐྱོན་ཅན་གྱི་ཨ་ལུ་140ལྷགཔ་ཅིག་ཡོདཔ་ཨིན་མས། ཏེ་དུས་སྟོན་ལས་རིམ་གྱི་སྐབས་དབང་པོ་སྐྱོན་ཅན་གྱི་ཨ་ལུ་ཚུ་དང་གཅིག་ཁར་ཨ་ལུའི་ཕམ་དང་སློབ་དཔོན་ཚུ་གིས་རྩེད་རིགས་ཁག་10ནང་གྲལ་ཁར་གཏོགས་ནུག། ལས་རིམ་འདི་ཡང་རྒྱལ་སྤྱིའི་པེ་ར་ལིམ་པིག་ཚོགས་པ་ཚུ་གིས་རྒྱབ་སྐྱོར་འབད་དེ་འབྲུག་པེ་ར་ལིམ་པིག་ཚོགས་པ་གིས་འགོ་འདྲེན་འཐབ་ཡོདཔ་ཨིན་མས། གཙོ་བོ་གཙོ་བོ་ར་ང་བཅས་ར་གི་ན་གཞོན་དབང་པོ་སྐྱོན་ཅན་འདི་ཚུ་སློབ་གྲྭ་ནང་ཡོད་མི་འདི་ཚུ་གིས་ཆུང་ཀུ་སྒང་ལས་ར་རྩེདམོ་གི་ལས་རིམ་ནང་བཅའ་མར་གཏོགས་པ་ཅིན་མ་འོངས་པ་ནང་ལུ་ཁོང་ར་གིས་ཏེ་ད་པེ་ར་ལིམ་པིག་གི་རྩེད་འགྲན་འབད་རུང་འདྲ་དེ་མེན་ཚེ་ཏེ་ཁོང་ར་གི་ལུས་སྟོབས་ལེགས་ཤོམ་སྦེ་སྒྲིང་སྒྲིང་སྦེ་བཞག་ནི་གི་དོན་དག་ལས་ཏེ་རྩེད་དེ་འབད་རུང་འདྲ་ཏེ་ཨ་ནི་ཚུ་ནང་ལུ་བཅའ་མར་གཏོགས་འོང་ཟེར་མནོ་སྟེ་དམིགས་ཡུལ་འདི་བསྐྱེད་དེ་གིས་སྦེ་ཏེ་རྩེདམོ་གི་ཐོག་ལས་སྦེ་གོ་སྐབས་འདྲ་མཉམ་ཟེར་ང་བཅས་ཨ་ནི་གི་ཐོག་ལས་སྦེ་ཏེ་ལས་རིམ་འདི་སློབ་གྲྭ་ནང་འབག་འོང་མི་འདི་ཨིན་ཟེར་ཞུ་ནི་ལགས། We play like this sports. ང་བཅས་ཀྱིས་ད་རེས་ཀྱི་རྩེད་རིགས་ལས་རིམ་འདི་ཚུ་གྲལ་ཁར་གཏོགས་མི་འདི་གིས་ཤུལ་ལས་ཀྱི་རྩེད་རིགས་ལས་རིམ་འདི་ཚུ་ནང་ཡང་ལེགས་ཤོམ་སྦེ་གྲལ་ཁར་གཏོགས་ཚུགས་འོང་ཟེར་མནོཝ་མས། ང་གིས་རྩེདམོ་འདི་ཚུ་རྩེ་མ་ཤེས་ཏེ་འབད་རུང་རྩེ་ནི་དགའ་ཚོར་ཡོདཔ་ལས་གྲལ་ཁར་གཏོགས་ནི་ཨིན། And gun fight and volleyball. དུས་སྟོན་འདི་ཁར་ཨེ་ཤི་ཡ་པེ་སི་ཕིག་གི་དམིགས་བསལ་ཨོ་ལིམ་པིག་གི་ཧོངས་ལས་དབང་པོ་སྐྱོན་ཅན་གྱི་ཨ་ལུ་ཚུ་ལུ་རྩེད་རིགས་ཀྱི་ལས་རིམ་ཚུ་བརྒྱུད་དེ་གུས་ཞབས་དང་བརྩི་མཐོང་བསྐྱེད་དགོཔ་ཡར་དྲག་གཏང་ནི་དང་དམིགས་བསལ་ཨོ་ལིམ་པིག་ཚོགས་པའི་འཆར་གཞི་ལས་རིམ་ཚུ་གི་ཤེས་བྱིན་ནི་གི་དོན་ལུ་ཨིན་མས། ཏེ་འབྲུག་གི་དམིགས་བསལ་ཨོ་ལིམ་པིག་གིས་དབང་པོ་སྐྱོན་ཅན་གྱི་ལུས་རྩལཔ་300དེ་ཅིག་ལུ་རྒྱབ་སྐྱོར་ཚུ་འབད་དོ་ཟེར་བཤད་ཅི། So Special Olympics in Bhutan, in fact, has been an opportunity. འབྲུག་ལུ་དམིགས་བསལ་ཨོ་ལིམ་པིག་འདི་སྤྱི་ལོ་2009ལས་ལཱ་འབད་ནི་འགོ་བཙུགས་ཏེ་ད་ལྟོ་ཚུན་ཚོད་ལཱ་རྒྱ་ཆེཝ་སྦེ་འབད་དེ་ཡོདཔ་ཨིན། ཏེ་ན་ཧིང་བར་ལིན་ལུ་འཛམ་གླིང་དམིགས་བསལ་ཨོ་ལིམ་པིག་གི་རྩེད་རིགས་ལས་རིམ་ནང་གྲལ་ཁར་གཏོགས་པར་བཏང་ནུག། ང་བཅས་འབྲུག་ལུ་ལས་རིམ་འདི་ཡར་དྲག་གཏང་ནི་དང་འབྲུག་ལུ་ཡོད་མི་དབང་པོ་སྐྱོན་ཅན་ག་ར་གྲལ་ཁར་གཏོགས་ཚུགསཔ་སྦེ་བཟོ་ནི་གི་དོན་ལུ་ཨིན། Intellectual disabilities within Bhutan. ཏེ་ད་ལྟོ་ཚུན་ཚོད་འབྲུག་པེ་ར་ལིམ་པིག་ཚོགས་པ་ནང་ལུ་དུས་རྒྱུན་པེ་ར་གི་རྩེད་རིགས་འགྲན་བསྡུར་ཚུ་ནང་གྲལ་ཁར་གཏོགས་མི་ལུས་རྩལཔ་བཞི་ཡོདཔ་ཨིན་མས། སེང་གེ་སྒྲོལ་མ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་ཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་ལྷོ་ཕྱོགས་རྫོང་ཁག་ཚུ་ནང་ལུ་གཟིགས་སྐོར་གནང་བའི་གི་ཤུལ་ད་རེས་ཐིམ་ཕུག་ལུ་ལོག་ཕེབས་གནང་ཡི། དབང་པོ་སྐྱོན་ཅན་ཚུའི་རྒྱལ་ཡོངས་སྲིད་བྱུས་འདི་ལག་ལེན་སྒྲིང་སྒྲིང་དང་ཕན་ཐོགས་སྦེ་བཟོ་ནི་གི་དོན་ལས་བསྐྱར་ཞིབ་འབད་དེ་འབྲེལ་བ་ཡོད་པའི་སྲིད་བྱུས་གཞན་མི་ཚུ་དང་མཐུནམ་སྦེ་བཟོ་ནི་ཨིན་མས། ཁྲིམས་འགལ་སྦེ་དབྱར་རྩྭ་དགུན་འབུབ་འཐུ་མི་གི་གྱངས་ཁ་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ད་གནམ་བཟང་ངན་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་བཟུམ་སྦེ་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ས་གནས་ལ་ལུ་ཅིག་ནང་ལུ་ཆརཔ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོད་རུང་ལྷོ་ཕྱོགས་དང་ཤར་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་བཞི་པའི་ཚེས་18གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ནི་དང་ལེན་ནི། རིག་གནས་ཡིག་རྩིས་ལྷབ་ནི། སྡོད་གནས་སྤོ་ནི། ཁྱིམ་གསརཔ་ནང་ལུ་འཛུལ་ནི། ཚོང་ལཱ་གསརཔ་འགོ་བཙུགས་ནི། གོང་མའི་ཞབས་སར་བཅར་ནི་དང་ལེགས་པའི་གི་བསྟུན་གྲོས་འབད་ནི། ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཕུངམ་དུར་ཁྲོད་ཁར་བསྐྱལ་ནི་དང་དར་འཕྱར་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཕྱི་རུའི་ཆུ་ཚོད་4:25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་19གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་ལཱ་ཚུ་མ་གཏོགས་ལྷ་སྲུང་གསོལ་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གོ་གནས་གསརཔ་བསྐོ་ནི་རྟེན་འབྲེལ་རྩིས་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་གཤིན་པོ་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་དང་ཕྱི་རུ་ཆུ་ཚོད་3:13ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱི་ལོ་2023ལོའི་རང་སོའི་རྒྱུ་དངོས་ཚུ་སྤྱི་ཟླ་5པའི་སྤྱི་ཚེས་31གི་ནང་འཁོད་གསལ་སྟོན་འབད་དགོ་ཟེར་མས། ག་དེམ་ཅིག་སྦེ་སྤྱི་ཟླ་6པའི་ནང་ལུ་གསལ་སྟོན་འབད་བ་ཅིན་ཕྱིས་སོང་པའི་གྲངས་སུ་བརྩི་ནི་དང་དེ་བཟུམ་སྦེ་སྤྱི་ཟླ་7པ་ནང་ཨིན་པ་ཅིན་འབད་ར་མ་འབད་བའི་གྲལ་ཁར་ཚུད་འོང་ཟེར་མས། ད་ལྟོ་ཚུན་རྒྱུ་དངོས་གསལ་སྟོན་འབད་དགོ་མི་མི་ངོམ་བསྡོམས་25475ཡོད་ས་ལས་མི་ངོམ་22430གིས་འབད་ཡོད་རུང་ལྷག་ལུས་3068གིས་མ་འབད་བར་འདུག་ཟེར་མས། རྒྱུ་དངོས་ཚུ་འཐུས་ཆེན་དང་དུས་ཚོད་ནང་འཁོད་གསལ་སྟོན་འབད་ནི་འདི་རང་གི་འགན་ཁུར་ཨིནམ་ལས་ག་ར་གིས་མཉམ་འབྲེལ་འབད་གནང་ཟེར་ཨིནམ་ད་འགྱུར་བཅོས་ཡོདཔ་སྦེ་ལོག་ལྷོད་དེ་འབད་བ་ཅིན་ཞག་གྲངས་15གི་ནང་འཁོད་དང་ཡང་ན་དུས་ཚོད་མ་ཚང་བའི་ཧེ་མ་ལས་ར་བཏང་དགོ་ཟེར་མས། ག་དེམ་ཅིག་སྦེ་གསལ་སྟོན་མ་འབད་བར་ལུས་པ་ཅིན་ངན་ལྷད་བཀག་སྡོམ་ལྷན་ཚོགས་ཀྱི་ལམ་ལུགས་དང་སྒྲིག་གཞི་འཁྲིལ་ཉེས་བྱ་ཚུ་ཕོག་འོང་ཟེར་མས། ཁ་གསལ་གྱི་དོན་ལུ་རང་སོའི་ཡིག་ཚང་ཚུ་གི་རྒྱུ་དངོས་གསལ་སྟོན་བདག་སྐྱོང་སྤྱི་ཁར་འབྲེལ་བ་འཐབ་ནི་དང་ཡང་ན་ཀླད་ཀོར་2337423དང་ admd@acc.org.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འགུལ་ཅན་དང་འགུལ་མེད་རྒྱུ་ནོར་དེ་ཡང་སྣུམ་འཁོར་དང་ས་ཚུ་མི་མང་གོང་ཚད་འགྲན་བསྡུར་གྱི་ཐོག་ལས་སྤྱི་ཟླ་6པའི་སྤྱི་ཚེས་25དྲོ་པ་ཆུ་ཚོད་10:30ལུ་ཡིག་ཚང་ལྟེ་བའི་སྦྱོང་བརྡར་ཁང་ནང་ལུ་སྦེ་བཙོང་ནི་ཟེར་མས། དང་འདོད་ཅན་གྱི་རིན་བསྡུར་པ་ཚུ་གིས་ཅ་ཆས་ཚུ་དབྱེ་ཞིབ་འབད་ཚུགས་ནི་དང་རིན་བསྡུར་གྱི་དོན་ལུ་ཐོ་བཀོད་ཚུ་ཡང་དྲོ་པ་ཆུ་ཚོད་9ལས་10ཚུན་སྒོ་ཕྱེ་བཞག་འོང་ཟེར་མས། ཁ་གསལ་སྦེ་མཁྱེན་ཐབས་ལུ་བཀྲ་ཤིས་ཆོས་འཕེལ་ཁྲིམས་དོན་སྡེ་ཚན་དང་གཅིག་ཁར་17922043དང་ཡང་ན་ www.bdb.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་ལུ་ལྕགས་ཀྱི་རོཝ་བསྒོར་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་31གི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ www.tender.bt དང་ 343434དེ་ལས་ཐད་ཀར་ཨང་50003ཡང་ན་གློག་འཕྲིན་ཁ་བྱང་ sonam.zangpo908@bt.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཨི་ཏི་རུ་སི་པེག་ཊི་ཀུ་ལར་གིཕ་ཨ་ཝེ་གི་གོ་སྐབས་ཚུ་ལེན་ནི་དང་དེ་ཡང་རང་སོའི་བཀྲ་ཤིས་བརྒྱུད་འཕྲིན་དང་ཡང་ན་འབྲུག་བརྒྱུད་འཕྲིན་གྱི་ཨང་གྲངས་ནང་ཉུང་ཤོས་དངུལ་ཀྲམ་99གྱི་ཨི་ཏི་རུ་ནང་ལས་བསྐྱར་གསོ་འབད་དགོ་ཟེར་ཨིན་མས། རང་སོའི་ཁ་རྗེ་དང་བསྟུན་མི་ངོམ་གཅིག་གིས་ཨའི་ཕོན་15 128འབད་མི་དང་གཅིག་གིས་སམ་སུང་A15། དེ་ལས་མི་ངོམ་གཅིག་གིས་ཨི་ཏི་རུ་གི་ཐོག་ལས་དངུལ་ཀྲམ་5000་དེ་བཟུམ་སྦེ་མི་ངོམ་བཞི་ལུ་ཌེ་ཊ་777འབད་མི་ཚུ་ཡོད་ཟེར་ཨིན་མས། གྲུབ་འབྲས་ཚུ་ཡང་སྤྱི་ཟླ་དྲུག་པའི་སྤྱི་ཚེས་12ལུ་དངོས་མཐོང་སྦེ་གསལ་བསྒྲགས་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་www.tashicell.com/etiru-spectacular-giveaway ནང་ལུ་གཟིགས་ནི་དང་ཡང་ཅིན་7700ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤ་རོ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལུགས་གཉིས་རྒེད་འོག་མངའ་འོག་ལུ་ཡོད་པའི་ཨོ་རྒྱན་པདྨ་ཟངས་མདོག་དཔལ་རི་ནང་ལུ་སྦེ་སྤྱི་ཟླ་ལྔ་པའི་སྤྱི་ཚེས་29ལས་སྤྱི་ཟླ་དགུ་པའི་སྤྱི་ཚེས་13ཚུན་རིན་ཆེན་གཏེར་མཛོད་ཀྱི་དབང་ཆེན་གནང་ནིའི་ལས་རིམ་ཡོདཔ་ལས་དེའི་སྐབས་ལུ་ཚོང་གི་རིགས་རྣམས་གཏན་འཇགས་ཡང་ན་གནས་སྐབས་ཀྱི་ཚོང་གི་ཆོག་ཐམ་འཆང་མི་ཚུ་གིས་མ་གཏོགས་གཞན་གྱིས་བཙོང་མི་ཆོག་ཟེར་ཨིནམ་ད་ཟ་ཁང་བཙུགས་ནི་གི་དོན་ལུ་ཨིན་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱི་གནང་བ་ཡོད་མི་ཅིག་དགོ་ཟེར་ཨིན་མས། གོང་འཁོད་ལས་སྣ་གི་དོན་ལུ་གནས་སྐབས་ཀྱི་ཁྱིམ་དང་སྦ་སྒོ་རྐྱབ་སའི་ས་ཁོངས་འདི་མི་མང་དང་སྣུམ་འཁོར་ཚུ་འགྲོ་འགྲུལ་འབད་བའི་སྐབས་ཉེན་སྲུང་དང་སྟབས་བདེ་ཧིང་གི་དོན་ལུ་ས་སྟོང་བཞག་དགོཔ་ད་ས་ཁོངས་འདི་ནང་གོང་འཁོད་དུས་ཡུན་གྱི་སྐབས་ཚུལ་མིན་དང་ཁྲིམས་འགལ་གྱི་བྱ་བའི་རིགས་ཆང་དང་སྨྱོ་རྫས་ཤོ་སྟག་རྩེད་རྒྱལ་ཕུང་གི་རྩེད་རིགས་དེ་ལས་ཞལ་འདེབས་བསྡུ་ནི་དང་སྙན་ཆ་དང་ཐུགས་སྤྲོའི་ལས་རིམ་གྱི་རིགས་ཚུ་རྩ་ལས་ར་འགོ་འདྲེན་འཐབ་མི་ཆོག་ཟེར་ཨིནམ་ད་ས་ཁོངས་འདི་དུས་རྒྱུན་དུ་གཙང་སྦྲ་དང་ལྡནམ་སྦེ་བཞག་ནི་གི་དོན་ལུ་མི་མང་ག་ར་གིས་རང་སོའི་ཕྱགས་སྙིགས་འདི་ཕྱགས་སྙིགས་བསྡུ་ལེན་འབད་མི་སྣུམ་འཁོར་ནང་བཀོ་གནང་ཟེར་ཨིན་མས། དེ་ལས་གསོ་བའི་ཞབས་ཏོག་ལེན་སའི་ས་ཁོངས་དང་རྐྱེན་ངན་ལས་བྱུང་ཚེ་འཛོམས་སའི་ས་ཁོངས་ངོས་འཛིན་འབད་ཡོད་མི་གཉིས་སེམས་ཁར་ངེས་དགོ་པའི་ཞུ་བ་ཕུལཝ་ཨིན་མས། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་མི་དང་གསན་མི་ཡོངས་ལུ་ཏེ་ད་རིས་གནས་ཚུལ་ལྷག་མི་བསོད་ནམས་ཚེ་རིང་ང་དང་རྫོང་ཁ་བསྒྱུར་མི་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་ཐུགས་རྗེ་དབང་མོ་ཨིན། ང་བཅས་གཉིས་ཀྱི་ཁ་ཐུག་ལས་སྐུ་གཟུགས་བཟང་པོ་ཟེར་ཞུ་ནི། ད་དང་པ་ར་བདུན་ཕྲག་གནས་ཚུལ་གཙོ་དོན། བློན་ཆེན་གྱིས་སྤྱི་ཟླ་འདི་གི་སྤྱི་ཚེས་18ཀྱི་ཚེ་ཐིམ་ཕུག་ལུ་སྦེ་གཞུང་གི་དངུལ་ཀྲམ་ཐེར་འབུམ་15གི་དཔལ་འབྱོར་ལྷན་ཐབས་ལས་རིམ་འདི་འགོ་བཙུགས་གནང་ཡི། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་བཀོད་མི་ནང་དུས་ཅི་རྒྱལ་ཁབ་ནང་ཆར་ཆུ་བུ་ནི་ཨིནམ་མ་ཚད་ཚ་དྲོད་ཆེ་སུ་འོང་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་བཟུམ་སྦེ་འཇིགས་མེད་དཔལ་ལྡན་རྡོ་རྗེ་འདི་བལ་པོ་ལུ་ཡོད་པའི་མའུནཊ་ཨེ་ཝ་རེསཊ་གུ་འཛེགས་ཚུགས་མི་འབྲུག་མི་འགོ་དང་པ་ཨིན་མས། ད་གནས་ཚུལ་ཁ་གསལ་སྦེ་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་ཀྱིས་སྤྱི་ཟླ་འདི་གི་སྤྱི་ཚེས་18ཀྱི་ཚེ་ཐིམ་ཕུག་ལུ་སྦེ་གཞུང་གི་དངུལ་ཀྲམ་ཐེར་འབུམ་15གི་དཔལ་འབྱོར་ལྷན་ཐབས་ལས་རིམ་འདི་འགོ་བཙུགས་གནང་ཡི། ཏེ་དཔལ་འབྱོར་ལྷན་ཐབས་ཀྱི་མ་དངུལ་དེ་རྒྱ་གར་གཞུང་གིས་རྒྱབ་སྐྱོར་གནང་ནུག། དེ་དང་གཅིག་ཁར་འབྲུག་ལུ་རྒྱ་གར་གྱི་གཞུང་ཚབ་སུ་དཱ་ཀར་དཱ་ལི་ལ་གིས་ལས་འགུལ་དེ་གི་མ་དངུལ་ཤོག་ཐེངས་དང་པའི་གི་ནང་དངུལ་ཀྲམ་ཐེར་འབུམ་ཕྱེད་དང་གསུམ་གཞུང་ལུ་རྩིས་སྤྲོད་དེ་ཡོདཔ་ཨིན། དཔལ་འབྱོར་ལྷན་ཐབས་ཀྱི་ལས་རིམ་དེ་གིས་རྒྱལ་ཁབ་ནང་ལཱ་གཡོག་གི་གོ་སྐབས་དང་ཚོང་ལཱ་གསརཔ་ཡར་དྲག་བཏང་ནི་དང་འགོ་བཙུགས་ནི་གི་གོ་སྐབས་དེ་ལས་རིག་རྩལ་སྦྱོང་བརྡར་ལས་རིམ་བྱིན་ཏེ་དཔལ་འབྱོར་གནས་སྟངས་ཡར་དྲག་བཏང་ནི་གི་རྩིས་རྐྱབ་ཨིན་མས། ཏེ་ལས་རིམ་འགོ་བཙུགས་ཀྱི་རྟེན་འབྲེལ་ནང་བློན་ཆེན་གྱིས་ནད་ཡམས་ཀྱི་བྱེམ་སངས་ནི་གི་དོན་ལས་ལཱ་ཚུ་བརྩོན་ཤུགས་བསྐྱེད་དེ་འབད་རུང་འབྲུག་གི་དཔལ་འབྱོར་འདི་ཉམས་ཏེ་ར་ཡོདཔ་སྦེ་གསུངས་ཡི། While His Majesty and the government have averted the impact of the pandemic in our economy. མི་དབང་མཆོག་དང་གཞུང་གི་ཁ་ཐུག་ལས་རྒྱལ་ཁབ་ནང་ནད་ཡམས་ལུ་བརྟེན་དཔལ་འབྱོར་གྱི་གནས་སྟངས་འདི་གནམ་མེད་ས་མེད་སྐྱོ་དྲགས་འགྱོ་ནི་ལས་བཀག་ཚུགས་ཏེ་ཡོད་རུང་ད་རེས་དཔལ་འབྱོར་འདི་ཉམས་ཏེ་ར་ཡོད། ཏེ་དཔལ་འབྱོར་གྱི་གནས་སྟངས་འདི་གནམ་མེད་ས་མེད་སྐྱོ་དྲགས་མ་འགྱོཝ་ལས་ང་བཅས་ཀྱིས་ཐབས་ལམ་སྟོན་དགོཔ་འདི་ཁག་ཆེ། ང་བཅས་ལུ་དུས་ཚོད་ཡང་གང་མེད། As we speak today, we are running out of time. ད་རུང་བློན་ཆེན་གྱིས་ལཱ་གཡོག་མེད་མི་དང་ལཱ་གཡོག་ནང་ལས་དགོངས་ཞུ་འགྱོ་མི་གི་ཚད་གཞི་འདི་མཐོ་སུ་སྦེ་ཡོད་མི་དང་ལྟ་བཤལ་གྱི་གནས་སྟངས་འདི་ཡང་ནད་ཡམས་མ་ཐོན་པའི་ཧེ་མ་བཟུམ་ཅིག་ལྷོད་མ་ཚུགས་མི་ལུ་ཚ་གྱང་ཡོདཔ་སྦེ་གསུངས་ཡི། དེ་གིས་སྦེ་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་སྐྱེད་ཆུང་བའི་སྐྱིན་འགྲུལ་དང་སྦྱོང་བརྡར་ལས་རིམ་ཚུ་གིས་དཔལ་འབྱོར་ཡར་དྲག་བཏང་ནི་གི་རེ་བ་བསྐྱེདཔ་ཨིན་མས། ད་རུང་ལས་རིམ་འདི་གིས་སྦེ་གཡུས་ཁ་ལུ་སམ་ས་གཞི་གི་ལཱ་འབད་མི་དང་སོ་ནམ་གྱི་ཚོང་ལཱ་འབད་མི་དེ་ལས་ཚོང་ལཱ་སྒྲིང་སྒྲི་སྦེ་འགྱོ་མ་བཏུབ་མི་དང་ན་གཞོན་ཤེས་ཡོན་གྱི་དོན་ལས་རྒྱབ་སྐྱོར་འབད་ནི་གི་དོན་ལུ་ཨིན་མས། དེ་བཟུམ་སྦེ་བློན་ཆེན་གྱིས་རྒྱལ་ཁབ་ནང་གློག་བརྙན་ལས་སྡེ་ཡར་དྲག་གཏང་ནི་དང་བརྡ་བརྒྱུདཔ་ཚུ་ལུ་སྦྱོང་བརྡར་བྱིན་ནི་གི་འཆར་གཞི་ཚུ་གི་སྐོར་ལས་ཡང་གསུངས་གནང་ཡི། ཏེ་ལྟ་བཤལ་ལས་སྡེ་ཡར་དྲག་གཏང་ནིའི་དོན་ལུ་ལས་བཟོ་དང་གཞན་མི་ཁག་ཆེ་བའི་མཐུན་རྐྱེན་བཙུགས་ནི་ཚུ་ཡང་འཆར་གཞི་ནང་ལུ་ཚུད་དེ་ཡོདཔ་མ་ཚད་རྒྱ་གར་གྱི་ཁྲོམ་ཚོགས་ཚུ་ནང་ལས་ཕར་འབྲུག་གི་དུས་སྟོན་ཚུ་འགོ་འདྲེན་འཐབ་འོང་ཟེར་ཨིན་མས། ད་རུང་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་རྒྱ་གར་གྱི་ཚོང་འབྲེལ་ལྟེ་བའི་ཁྲོམ་ཚོགས་ཚུ་ནང་ལས་གོང་ཚད་མར་ཕབ་འབད་དེ་གནམ་གྲུ་གི་ཞབས་ཏོག་གསརཔ་ཡང་འགོ་བཙུགས་ནི་སྦེ་ཨིན་མས། The economic stimulus plan is nothing short དཔལ་འབྱོར་གྱི་ཐབས་ལམ་འཆར་གཞི་འདི་རྒྱལ་ཁབ་ཀྱི་དཔལ་འབྱོར་ཡར་དྲག་གཏང་ནི་གི་དོན་ལུ་ཁག་ཆེ་ཤོས་ཅིག་ཨིན། དེ་གིས་སྦེ་གཞུང་དང་ཚོང་རྐྱབ་མི་ག་ར་གིས་གོ་སྐབས་འདི་ལེགས་ཤོམ་སྦེ་སྤྱོད་དགོ། ང་རའི་ཁ་ཐུག་ལས་འབད་རུང་དཔལ་འབྱོར་ལྷན་ཐབས་ཀྱི་མ་དངུལ་འདི་ལེགས་ཤོམ་སྦེ་གཡོག་བཀོལ་ནི་གི་དོན་ལས་སྒེར་སྡེ་ཚུ་དང་མཉམ་གཅིག་ལཱ་འབད་ནི་སྦེ་ཡོད། Of this precious opportunity to the fullest extent. དེ་དང་གཅིག་ཁར་འབྲུག་ལུ་རྒྱ་གར་གྱི་གཞུང་ཚབ་ཀྱིས་རྒྱ་གར་གཞུང་གི་ཧོངས་ལས་འབྲུག་གི་དཔལ་འབྱོར་གོང་འཕེལ་གྱི་དོན་ལུ་རྒྱབ་སྐྱོར་འཕྲོ་མཐུད་དེ་ར་འབད་འོང་ཟེར་བཤད་ཅི། Through innovative measures, དཔལ་འབྱོར་ལྷན་ཐབས་ལས་རིམ་འདི་གིས་འབྲུག་ལུ་ནང་འཁོད་ཀྱི་ཐོན་སྐྱེད་ཚུ་ཡར་སེང་འབད་ནི་དང་ལཱ་གཡོག་གི་གོ་སྐབས་བཟོ་སྟེ་དཔལ་འབྱོར་གྱི་གནས་སྟངས་འདི་ཡར་དྲག་གཏང་ཚུགས་པའི་རེ་བ་ཡོད། Towards a high growth trajectory. ཏེ་བློན་ཆེན་གྱིས་གསུངས་མི་ནང་ལཱ་དང་ལས་རིམ་ཚུ་ལྟ་རྟོག་འབད་ནི་གི་དོན་ལས་ལྷན་རྒྱས་གཞུང་ཚོགས་ནང་ལས་ཕར་དཔལ་འབྱོར་ལྷན་ཐབས་ལས་འགུལ་གྱི་ཡིག་ཚང་ཅིག་བཙུགས་ཡི་ཟེར་གསུང་གྲོས་གནང་ཡི། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། བློན་ཆེན་གྱིས་ཚོང་འབྲེལ་གྱི་ཁྱིམ་རྐྱབ་ནི་གི་སྐྱིན་འགྲུལ་བཀག་ཆ་འབད་མི་འདི་སྤྱི་ཟླ་བདུན་པའི་གི་སྤྱི་ཚེས་1ལུ་དང་སྣུམ་འཁོར་ནང་འདྲེན་འདི་སྤྱི་ཟླ་བརྒྱད་པའི་གི་སྤྱི་ཚེས་18ལས་ཡངས་ཆག་གཏང་ནི་ཨིནམ་སྦེ་གསལ་བསྒྲགས་གནང་ཡི། ཏེ་བློན་ཆེན་གྱིས་གསུངས་མི་ནང་གནད་དོན་དེ་རྒྱལ་གཞུང་དངུལ་ལས་དབང་འཛིན་གྱིས་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་འདི་ལེགས་ཤོམ་སྦེ་ལྟ་རྟོག་འབད་བའི་གི་ཤུལ་ལུ་ཐག་བཅད་ནུག་ཟེར་ཨིན་མས། དངུལ་རྩིས་ལྷན་ཁག་གིས་སྤྱི་ལོ་2022ལུ་སྣུམ་འཁོར་ལ་ལུ་ཅིག་ནང་འདྲེན་འབད་མ་ཆོགཔ་སྦེ་བཀག་ཆ་འབད་བའི་ཤུལ་བཀག་དམ་འདི་ད་ལྟོ་ཚུན་ཚོད་ཚར་གསུམ་ཕབ་སྦེ་རྐྱབ་ཡོདཔ་ཨིན། ཏེ་དངུལ་རྩིས་ལྷན་ཁག་དང་འཁྲིལ་བ་ཅིན་དེ་སྦེ་སྣུམ་འཁོར་ནང་འདྲེན་བཀག་ཆ་འབད་དགོ་མི་འདི་ཡང་རྒྱལ་ཁབ་ཀྱི་ཕྱིའི་དངུལ་གསོག་འཇོག་འདི་བཟོ་མ་བཅུག་པར་བཞག་ནི་གི་དོན་ལས་ཨིན་མས། དེ་བཟུམ་སྦེ་དངུལ་ཁང་ལྟེ་བའི་ཐོ་དང་འཁྲིལ་རུང་ན་ཧིང་སྤྱི་ཟླ་12པའི་ནང་རྒྱ་གར་གྱི་རུ་པི་དང་གསེར་བརྩིས་ཏེ་ཕྱིའི་དངུལ་གསོག་འཇོག་འདི་ཡུ་ཨེསི་ཌོ་ལར་ས་ཡ་600དེ་ཅིག་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་ཚོང་འབྲེལ་གྱི་དོན་ལས་ཁྱིམ་རྐྱབ་ནི་གི་སྐྱིན་འགྲུལ་འདི་ཡང་ན་ཧིང་སྤྱི་ཟླ་དྲུག་པའི་ནང་ལས་བཀག་ཆ་འབད་དེ་དུས་ཅི་སྤྱི་ཟླ་དང་པ་ཚུན་ཚོད་དུས་ཚོད་ཕབ་སྦེ་རྐྱབ་ཡོདཔ་ཨིན་མས། ཏེ་བློན་ཆེན་དང་འཁྲིལ་བ་ཅིན་སྐྱིན་འགྲུལ་ཡངས་ཆག་འདི་ཡང་རྒྱལ་གཞུང་དངུལ་ལས་དབང་འཛིན་གྱིས་ད་ལྟོ་རྒྱལ་ཁབ་ཀྱི་དཔལ་འབྱོར་གནས་སྟངས་ལུ་བལྟ་སྟེ་ཐག་བཅད་ནུག་ཟེར་ཨིན་མས། ཏེ་ག་རི་གི་འབད་བ་ཅིན་ཊེ་ཕིག་གི་ཚད་གཞི་འདི་ང་བཅས་ཀྱིས་བལྟ་དགོ་པས། འདི་ང་བཅས་གཞུང་གི་འགན་ཁུར་ཨིན་ར། ང་བཅས་ཁྲོམ་སྡེ་གི་འགན་ཁུར་ཨིན་ར། ང་བཅས་ཁྲོམ་སྡེ་ནང་སྡོད་མི་མི་སེར་ག་ར་གི་འགན་ཁུར་ཨིན་ཟེར་ཞུ་ནི། དེ་བཟུམ་སྦེ་ད་ང་བཅས་ཀྱིས་ཁྱིམ་རྐྱབ་ཆོག་ཟེརཝ་ད་ལུ་ཏེ་ཁྱིམ་ག་དེམ་རྐྱབ་ཆོགཔ་ཨིན་ན་ཧོ་ཊེལ་ལང་མི་ལང་ཨ་ནི་ཚུ་ག་ར་བལྟ་དགོ་པས། ད་ཧོ་ཊེལ་རྐྱབ་སྦེ་འབད་བ་ཅིན་ང་བཅས་སྒོ་མོའི་བར་ལས་ཧོ་ཊེལ་འདི་མངམ་སྦེ་ཡོད་པ་ཅིན་ལྟ་བཤལ་བར་ལས་ཁྱིམ་མངམ་སྦེ་ཡོད་པ་ཅིན་ཏེ་དེ་གིས་འདི་ཕན་མི་ཐོགས་ནི་མས་པ། ཨ་ནི་ཏེ་ཉེན་ཁ་འདི་ང་བཅས་ཀྱིས་ཏེ་མཐོང་པ་ཅིན་ཕོག་མཐོང་པ་ཅིན་ད་ལྟོ་ལས་ར་འདི་གདོང་ལེན་འབད་ནི་འདི་ཁག་ཆེ་ཟེར་ཞུ་ནི། ཨིན་རུང་བློན་ཆེན་གྱིས་དེ་སྦེ་གསལ་བསྒྲགས་འབད་མི་འདི་མི་ཚུ་གིས་དེ་འཕྲལ་ལས་སྣུམ་འཁོར་མཁོ་འདོད་བཀལ་ནི་འདི་འགོ་བཙུགས་ནི་གི་དོན་ལུ་མེན་ཟེར་གསུངས་ཡི། ད་ལྟོ་ལས་ར་ཏེ་ང་བཅས་ཀྱིས་ཨོར་ཌར་པི་ལེསི་འབད་ད་པ་ཅིན་ནངས་པ་གནངས་ཚེ་ལྷོདཔ་ད་ལུ་ང་བཅས་ཀྱིས་མི་ཆོག་ཟེར་སླབ་ནི་གི་ཉེན་ཁ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ག་རི་གསརཔ་མངག་དགོ་རུང་ཨོར་ཌར་འབད་དགོ་རུང་ཨ་ནི་སྒང་འབད་ནི་མ་གཏོགས་ད་རེས་ལས་འབད་བ་ཅིན་ཏེ་མི་བཏུབ་ཟེར་ཞུ་ནི། ད་རུང་བློན་ཆེན་གྱིས་ཐིམ་ཕུག་ཁྲོམ་སྡེ་ནང་ལུ་སྣུམ་འཁོར་ག་དེམ་ཅིག་ཤོང་ག་ཡང་བལྟ་བའི་བསྒང་ར་ཡོད་ཟེར་ཨིན་མས། ཞིབ་འཇུག་འདི་ཡང་སྣུམ་འཁོར་གྱི་གྱངས་ཁ་ཡར་སེང་འགྱོ་མི་དང་བསྟུན་འདི་དང་བསྟུན་པའི་ཁག་ཆེ་བའི་འཆར་གཞི་དང་སྲིད་བྱུས་ཚུ་བཏོན་ནི་གི་དོན་ལུ་ཨིནམ་ད་ཞིབ་འཇུག་འདི་སྣུམ་འཁོར་ནང་འདྲེན་འཐབ་ནི་འགོ་མ་བཙུགས་པའི་ཧེ་མ་མཇུག་བསྡུ་འོང་ཟེར་གསུངས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་བདེ་ཆེན་ཆོས་སྒྲོན་གྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། མགྱོགས་པ་ར་ཚོགས་ནི་ཨིན་མི་སྤྱི་ཚོགས་བཞི་པའི་གི་ཚོགས་ཐེངས་དང་པའི་གི་ནང་ལུ་གྲོས་གཞི་ཚུ་གི་གྲས་ལས་གཅིག་འབྲུག་གི་གནས་དབྱུང་གི་བྱ་རིམ་དཔྱད་ཡིག་2024་15ལུ་གསུང་གྲོས་གནང་ནི་ཨིན་མས། ཏེ་རྒྱལ་ཡོངས་ཚོགས་འདུ་དང་འཁྲིལཝ་ད་དཔྱད་ཡིག་གསརཔ་འདི་རྒྱལ་ཡོངས་ཁྲིམས་བཟོ་བསྐྱར་ཞིབ་ལས་བྱེད་ཚོགས་ཆུང་དང་རྩོད་དཔོན་ཡོངས་ཁྱབ་ཡིག་ཚང་གིས་གྲོས་འདེབས་ཕུལ་ཏེ་ཡོད་ཟེར་ཨིན་མས། སྤྱི་ཚོགས་བཞི་པའི་གི་ཚོགས་ཐེངས་དང་པ་འདི་ཤུལ་མའི་གི་ཟླཝ་གི་སྤྱི་ཚེས་9ལས་ཚོགས་ནི་འགོ་བཙུགས་ནི་ཨིན་མས། འབྲུག་གི་གནས་དབྱུང་གི་བྱ་རིམ་དཔྱད་ཡིག་འདི་སྤྱི་ཚོགས་གསུམ་པའི་སྐབས་རྒྱལ་ཡོངས་ཚོགས་སྡེའི་ནང་ལུ་གསུང་གྲོས་གནང་ནུག། ཨིན་རུང་དཔྱད་ཡིག་འདི་རྒྱལ་ཡོངས་ཚོགས་འདུ་གི་ཧོངས་ལས་རྩ་ཁྲིམས་ཀྱི་དགོངས་དོན་ག་ར་ཚུད་དེ་མེདཔ་སྦེ་བཀོད་དེ་ཕྱིར་བཏོན་འབད་ཡོདཔ་ལས་རྒྱལ་ཡོངས་ཚོགས་སྡེ་གིས་ཡང་དཔྱད་ཡིག་འདི་གུ་གསུང་གྲོས་མ་གནང་པས། ཏེ་རྒྱལ་ཡོངས་ཚོགས་འདུའི་ཚོགས་དཔོན་འོགམ་དང་འཁྲིལཝ་ད་འབྲུག་གི་གནས་དབྱུང་གི་བྱ་རིམ་དཔྱད་ཡིག་2024ཅན་མ་འདི་རྩ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་རྒྱལ་ཡོངས་ཁྲིམས་བཟོ་བསྐྱར་ཞིབ་ལས་བྱེད་ཚོགས་ཆུང་དང་རྩོད་དཔོན་ཡོངས་ཁྱབ་ཡིག་ཚང་གིས་གྲོས་འདེབས་ཕུལ་མི་དང་འཁྲིལ་ཏེ་ཨིན་ཟེར་བཤད་ཅི། ག་དེམ་ཅིག་སྦེ་ཏེ་རྩ་ཁྲིམས་ཅན་གྱི་འགོ་གནས་འཆང་མི་འདི་ཚུ་ཡིག་ཚང་གི་འགོ་གནས་འཆང་མི་འདི་ཚུ་གི་ཁ་ཐུག་ལས་ཚུལ་མིན་གཡོ་སྒྱུ་གི་སྒོ་ལས་ཁོང་ར་གི་དབང་ཚད་འདི་ལོག་སྤྱོད་འབད་དཔ་འདྲཝ་ཅིག་འབད་བ་ཅིན་ཡང་ཁོང་ར་ཏེ་ལྕོགས་གྲུབ་མེདཔ་ཡར་སོངམ་འདྲཝ་ཅིག་འབད་བ་ཅིན་ཡང་ཏེ་ཁོང་ར་ཏེ་སྟབས་བདེཝ་མ་བདེཝ་གི་གནས་ལས་ཐོན་ཏེ་གིས་སྦེ་གནས་དབྱུང་བཏང་དགོཔ་འདྲཝ་ཅིག་འབད་བ་ཅིན་དོ་རུང་དེ་ཏེ་ཁོང་ར་གནས་དབྱུང་བཏང་དགོཔ་འབད་རུང་ར་རྩ་ཁྲིམས་ཀྱི་དགོངས་དོན་དང་འཁྲིལ་ཏེ་གིས་སྦེ་ང་བཅས་ར་སྤྱི་ཚོགས་ལས་བརྒྱུད་དེ་གིས་སྦེ་གནས་དབྱུང་བཏང་དགོཔ། ད་རུང་རྒྱལ་ཡོངས་ཚོགས་འདུ་གིས་རྒྱལ་ཡོངས་ཚོགས་འདུའི་འཕྲི་སྣོན་དཔྱད་ཡིག་2024ཅན་མ་དང་རྩིས་ལོ་2024དང་2025གི་འཆར་དངུལ་བཅའ་སྒོའི་དཔྱད་ཡིག་དེ་ལས་རྩིས་ལོ་2023དང་24གི་ལྷན་ཐབས་འཆར་དངུལ་བཅའ་སྒོའི་དཔྱད་ཡིག་དང་ལོ་ལྔ་འཆར་གཞི་13པའི་སྙན་ཞུ་དེ་བཟུམ་སྦེ་འབྲུག་གཞུང་དང་ཀུ་ཝེཊ་གཞུང་གི་བར་ན་མཁའ་འགྲུལ་ཞབས་ཏོག་གི་གན་རྒྱ་2024ཅན་མ་ཚུ་གུ་ལུ་ཡང་གསུང་གྲོས་གནང་ནི་ཨིན་མས། དེ་དང་གཅིག་ཁར་སྤྱི་ཚོགས་ལྷན་བཞུགས་ཀྱི་སྐབས་ལུ་བློན་ཆེན་གྱིས་ཁྲིམས་བཟོ་དང་ལོ་བསྟར་འཆར་གཞི་དེ་ལས་གཞུང་གི་གཙོ་རིམ་དང་རྒྱལ་ཁམས་ཀྱི་སྙན་ཞུ་ཕུལ་ནི་ཨིན་མས། ཏེ་དམངས་རྩིས་ཚོགས་ཆུང་གིས་ལོ་བསྟར་རྩིས་ཞིབ་ཀྱི་བསྐྱར་ཞིབ་སྙན་ཞུ་2022དང་2023དེ་ལས་2010ལས་2022ཚུན་གྱི་རྩིས་ཞིབ་བསྐྱར་ཞིབ་སྙན་ཞུ་ཡང་གསལ་ཞུ་ཕུལ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཇ་པཱན་གྱིས་རྒྱལ་སྤྱིའི་མཉམ་འབྲེལ་ལས་སྡེ་གིས་དངུལ་ཀྲམ་ས་ཡ་870དེ་ཅིག་རྒྱབ་སྐྱོར་འབད་དེ་མོང་སྒར་རྣམ་གླིང་དང་དུར་ད་རི་གི་ཟམ་ཚུ་ལོག་རྐྱབ་ནི་ཨིན་མས། ཏེ་ལས་འགུལ་འདི་གི་དོན་ལས་ཇ་པཱན་རྒྱལ་སྤྱིའི་མཉམ་འབྲེལ་ལས་སྡེ་དང་དངུལ་རྩིས་ལྷན་ཁག་གི་བར་ན་ཏེ་གནང་སྦྱིན་གྱི་གན་ཡིག་གུ་ལུ་མཚན་རྟགས་བཀོད་དེ་ཡོདཔ་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་དང་འཁྲིལཝ་ད་ཟམ་གཉིས་ཆ་ར་ལོག་རྐྱབ་མི་དེ་གིས་ཐིམ་ཕུག་དང་བཀྲ་ཤིས་སྒང་གི་བར་ན་འགྲོ་འགྲུལ་གྱི་དུས་ཡུན་འདི་ད་རེས་ཆུ་ཚོད་16དེ་ཅིག་འགོར་ས་ལས་12ལུ་མར་ཕབ་འགྱོ་འོང་ཟེར་ཨིན་མས། རྣམ་གླིང་དང་དུར་ད་རི་གི་ཟམ་ཚུ་ཉེན་སྲུང་ཡར་དྲག་བཏང་སྟེ་ཡུན་བརྟན་དང་ལྡནམ་སྦེ་རྐྱབ་ནི་ཨིན་མས། དེ་བཟུམ་སྦེ་ཟམ་གཉིས་ཆ་ར་རྒྱ་སྐྱེད་འབད་དེ་རྐྱབ་ནི་ཨིནམ་ལས་སྟབས་གཅིག་ཁར་སྣུམ་འཁོར་གཉིས་ཤོང་ཚུགས་ནི་ཨིན་མས། ད་རེས་རྣམ་གླིང་ལུ་ཊཱན་30དང་དུར་ད་རི་ལུ་ཊཱན་24འབག་ཐེག་པའི་གནས་སྐབས་ཀྱི་ཟམ་ཚུ་ཡོདཔ་ཨིན་མས། Overall, these bridges are important because the target for the department under the 13 plan is to ལོ་ལྔའི་འཆར་གཞི་13པའི་ནང་ལས་འགུལ་གྱི་དམིགས་ཡུལ་གཙོ་བོ་ར་ཐིམ་ཕུག་དང་བཀྲ་ཤིས་སྒང་གི་བར་ན་འགྲོ་འགྲུལ་གྱི་དུས་ཡུན་འདི་མར་ཕབ་འབད་ནི་འདི་ཨིན། དེ་གིས་སྦེ་ཐིམ་ཕུག་དང་བཀྲ་ཤིས་སྒང་གི་བར་ན་དུས་ཡུན་ཆུ་ཚོད་12ལས་བརྒལ་མི་དགོ། ཏེ་རྣམ་གླིང་དང་དུར་ད་རི་གི་ཟམ་འདི་ཁག་ཆེ་ཤོས་ཅིག་ཨིན། རྒྱལ་ཡོངས་གོང་འཕེལ་གྱི་འཆར་གཞི་ཆ་ཚང་དང་འཁྲིལཝ་ད་ད་རེས་སྣུམ་འཁོར་ཚུ་གིས་དུས་ཡུན་ཆུ་ཚོད་རེ་ནང་ཀི་ལོ་མི་ཊར་30དེ་རེ་འགྲོ་འགྲུལ་འབད་དོ་ཡོད་རུང་ཟམ་ཚུ་ལོག་རྐྱབ་མི་དང་གཞུང་ལམ་གྱི་གནས་སྟངས་འདི་ཡར་དྲག་བཏང་མི་དེ་གིས་སྣུམ་འཁོར་ཚུ་དུས་ཡུན་ཆུ་ཚོད་རེ་ནང་ཀི་ལོ་མི་ཊར་40དེ་རེ་འགྲོ་འགྲུལ་འབད་ཚུགས་ཟེར་མནོཝ་མས། But with this improvement in bridges and the improvement on the road highways, we feel that the speed can be increased to 40 kilometers per hour. ཏེ་གནང་སྦྱིན་ལས་རིམ་བརྒྱུད་དེ་རྒྱལ་ཁབ་ཀྱི་གཞུང་ལམ་ཚུ་དང་དེ་ཟམ་26རྐྱབ་ཡོདཔ་ཨིན་མས། དེ་དང་གཅིག་ཁར་ད་རེས་གན་ཡིག་གུ་ལུ་མཚན་རྟགས་བཀོད་ས་ལུ་མི་སྟོབས་གོང་འཕེལ་གྱི་སློབ་གཉེར་གྲོགས་རམ་གྱི་གནང་སྦྱིན་གྱི་གན་ཡིག་གུ་ལུ་ཡང་མཚན་རྟགས་བཀོད་ནུག། གནང་སྦྱིན་དེ་བརྒྱུད་དེ་ཇ་པཱན་གྱི་ཤེས་ཡོན་སྤེལ་ཁང་ཚུ་ནང་གཙུག་ལག་གོང་མའི་ཤེས་ཚད་སྦྱང་ནི་གི་དོན་ལས་སློབ་གཉེར་གྲོགས་རམ་དགུ་དང་མཁས་དབང་སྦྱང་ནི་གི་དོན་ལས་སློབ་གཉེར་གྲོགས་རམ་གཅིག་བྱིན་ནི་ཨིན་མས། ཏེ་དངུལ་ཀྲམ་ས་ཡ་གཅིག་དང་འབུམ་གཉིས་ལྷགཔ་ཅིག་གི་གནང་སྦྱིན་དེ་ཡང་སང་ཕོད་སྤྱི་ཟླ་4པ་ལས་སྤྱི་ལོ་2031སྤྱི་ཟླ་12པ་ཚུན་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་དུས་ཅི་རྒྱལ་ཁབ་ནང་ལུ་ཆར་ཆུ་འབོད་ནི་ཨིནམ་མ་ཚད་ཚ་དྲོད་ཆེ་སུ་འོང་ནི་བཟུམ་ཅིག་འདུག་ཟེར་ཨིན་མས། ཏེ་གནམ་བྱཱར་གྱི་དུས་ཚོད་འདི་སྤྱི་ཟླ་དྲུག་པ་དང་དགུ་པའི་གི་བར་ན་ཨིནམ་ད་དུས་ཅི་གི་ཆར་ཆུ་དང་ཚ་དྲོད་ཀྱི་སྔོན་རྟགས་དང་འཁྲིལ་བ་ཅིན་ཆར་ཆུ་གི་ཚད་འདི་ཧེ་མའི་གི་ལོ་27གྱི་སྤྱིར་སྙོམས་བ་འདི་ཏེ་དུམ་གྲ་ཅིག་མང་སུ་འོང་ནི་བཟུམ་ཅིག་ཡོདཔ་སྦེ་བཀོད་ནུག། ཆར་ཆུ་དང་དྲོད་ཤུགས་ཀྱི་སྔོན་རྟགས་དེ་ཡང་ད་རེས་རྒྱལ་ས་ལུ་སྦེ་རྒྱལ་ཡོངས་གནམ་གཤིས་སྔོན་རྟགས་ཀྱི་ཞལ་འཛོམས་ཚོགས་ས་ལུ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་གསལ་བསྒྲགས་འབད་ཡོདཔ་ཨིན། དེ་སྒང་སྤྱི་ཟླ་དྲུག་པ་དང་དགུ་པའི་བར་ན་དྲོད་ཤུགས་དེ་ཡང་སྤྱིར་སྙོམས་ཀྱི་ཚད་བ་མཐོ་སུ་ཅིག་འོང་ནི་བཟུམ་ཅིག་ཡོད་ཟེར་བཤད་ཅི། Factors is something called the El Niño. དེ་སྦེ་འགྱུར་མི་གི་རྒྱུ་རྐྱེན་ཅིག El Niño Southern Oscillation ཟེར་མི་དེ་ཨིན། ད་རེས་གནས་སྟངས་དེ་བར་ན་ཀོ་ལུ་ཡོད་རུང་གནམ་བྱཱར་ལས་ལ་ནི་ཉ་གི་གནས་སྟངས་གུ་ལྷོད་ནི་བཟུམ་ཅིག་འདུག། དེ་འབདཝ་ལས་ཆརཔ་ཡང་མང་སུ་སྦེ་རྐྱབ་འོང་། ཨིན་རུང་རྒྱུ་རྐྱེན་ཚུ་མཇུག་མཇུག་ས་སྡོད་ནི་ཨིནམ་ལས་ང་བཅས་ཀྱིས་སྔོན་བརྟག་འབད་དོ་བཟུམ་ཅིག་མི་འོང་། དེ་གི་ཐད་ལུ་ང་བཅས་ཀྱི་སྔོན་བརྟག་དེ་དུས་མཐུན་སྦེ་དེ་ར་སྡོད་འོང་། that case, we will update our outlook as much as we can. ཞལ་འཛོམས་ཀྱི་སྐབས་སྤང་རི་ཟམ་པ་རྩིས་གཞུང་མཐོ་རིམ་སློབ་གྲྭ་གི་རྩིས་ཀྱི་ཁ་ཐུག་ལས་སྔོན་བརྡ་འབད་མི་དེ་ཡང་གསལ་ཞུ་འབད་ཡོདཔ་ཨིན། ཏེ་རྩིས་གཞུང་མཐོ་རིམ་སློབ་གྲྭ་གི་ཁ་ཐུག་ལས་ཡང་རྒྱལ་ཁབ་ཀྱི་བྱང་ཁ་ཐུག་གི་ས་གནས་ཚུ་ནང་རླུང་འཚུབ་དང་རླུང་ཆར་དེ་ལས་ཆརཔ་ཡང་མང་སུ་ཅིག་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། སོ་ནམ་གྱི་ཞིང་ལཱ་ཚུ་ཡང་གནམ་མེད་ས་མེད་ལེགས་ཤོམ་འགྱོ་འོང་ཟེར་ཨིན་པས། ཏེ་ཨིན་རུང་ད་ང་བཅས་ཨ་ནི་སྒོ་བའི་གི་ནང་ནད་ཟེར་ད་འབུ་གི་ནད་གཞི་ཚུ་ད་ཨ་ནི་ཚུ་ཨ་ཙི་རེ་ཐོན་འོང་ཟེར། འདི་གི་བཟློག་ཐབས་ལུ་ད་ང་བཅས་སྐུ་རིམ་བཟློག་ཐབས་རིམ་གྲོ་ཚུ་འབད་ཚུགས་པ་ཅིན་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཞུ་ནི་ལགས། ད་སྤྱིར་བཏང་ང་བཅས་ར་སངས་རྒྱས་སྨན་བླ་འདྲཝ་ཅིག་དེ་བཟུམ་སྦེ་སྐྱབས་འགྲོ་སྦྱང་ནི་འདི་ཚུ་ག་དེ་དྲག་དྲག་བརྩོན་འབད་བ་ཅིན་ཏེ་ང་བཅས་ར་སྒོ་བའི་ནད་ཚུ་ལས་ད་འཛེམ་ཚུགས་ཟེར་ཞུ་ནི། ན་ཧིང་རྒྱལ་ཁབ་ནང་གནམ་བྱཱར་འདི་ཚ་དྲོད་ཆེ་སུ་ཅིག་དང་ཆརཔ་ཉུང་སུ་ཅིག་རྐྱབ་ཡོདཔ་ཨིན་མས། ཏེ་ན་ཧིང་གནམ་བྱཱར་སྤྱིར་སྙོམས་ཆར་ཆུའི་ཚད་འདི་མི་ལི་མི་ཊར་1800་མ་ལངམ་ཅིག་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ཆར་ཆུ་དང་དྲོད་ཤུགས་ཀྱི་སྔོན་བརྡ་དེ་ཡང་རྒྱལ་སྤྱི་དང་ལུང་ཕྱོགས་དེ་ལས་རྒྱལ་ཡོངས་གནམ་གཤིས་གནས་སྡུད་ཚུ་གུ་གཞི་བཞག་སྟེ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གིས་སྙན་ཞུ་ཕུལཝ་ཨིན། ཚོད་མེད་ཚོགས་ཐོག་དང་བཞེས་སྒོའི་རིགས་ཚུ་ནང་ལུ་ཧུམ་བཟུམ་གྱི་རྫས་སྦྱོར་ཡོད་མི་ཚུ་ཟ་ནི་འདི་འཕྲོད་བསྟེན་ལུ་ལེགས་ཤོམ་ཅིག་མེནམ་ཨིན་མས། ཏེ་ན་ཧིང་གསོ་བའི་ལྷན་ཁག་གིས་ཚོགས་ཐོག་དང་ཧུམ་ཚུ་གི་ཞིབ་འཚོལ་འབད་མི་ནང་བཞེས་སྒོའི་རིགས་དང་ཚོགས་ཐོག་མར་ཁུ་ཚུ་ནང་ཧུམ་མར་ཕབ་འབད་ནི་གི་དོན་ལས་སྲིད་བྱུས་དང་ལས་གཞི་ཚོགས་ཆུང་ཅིག་གཞི་བཙུགས་འབད་དགོཔ་ཡོདཔ་སྦེ་མཐོང་ནུག། ད་རུང་ཞིབ་འཚོལ་གྱི་སྐབས་ལུ་འབྲུག་མི་ཚུ་གིས་ཧུམ་གྱི་རྫས་སྦྱོར་ཡོད་མི་བཞེས་སྒོ་ཚུ་ཟཝ་ཟ་ས་ར་ཡོད་དེ་ར་འབད་རུང་ཧུམ་འདི་ཚུ་གི་སྐོར་ལས་ཧ་མ་གོ་འདུག་ཟེར་ཨིན་མས། ཚོགས་ཐོག་མར་ཁུ་དང་ཧུམ་ཡོད་པའི་བཞེས་སྒོའི་རིགས་ལེ་ཤ་ཟ་མི་དེ་གིས་འབུ་ནད་མེད་པའི་ནད་གཞི་ཐོབ་ནི་གི་ཉེན་ཁ་ཆེ་སུ་ཡོདཔ་ཨིན་མས། ཏེ་གསོ་བའི་ལྷན་ཁག་གིས་ཞིབ་འཚོལ་འབད་མི་ལུ་གཞི་བཞག་སྟེ་རྒྱལ་ཁབ་ནང་ཚོགས་ཐོག་མར་ཁུ་དང་ཧུམ་ཡོད་པའི་བཞེས་སྒོའི་རིགས་ཟ་མི་དེ་མར་ཕབ་འབད་ནི་གི་དོན་ལུ་ཐབས་བྱུས་ཀྱི་ཟིན་བྲིས་ཅིག་འཐབ་དོ་ཡོདཔ་ཨིན་མས། དེ་དང་གཅིག་ཁར་མི་གི་གཟུགས་ཁར་ཧུམ་གྱི་རིགས་ཚུ་དགོཔ་ཡོདཔ་ཨིནམ་ད་ཧུམ་ལེགས་ཤོམ་ཡོད་མི་ཚུ་ཟ་བ་ཅིན་དེ་གིས་གཟུགས་ཁའི་ཚི་ལུ་བཏང་མི་དེ་མར་ཕབ་འབད་ཚུགས་དོ་ཡོདཔ་ཨིན་མས། ཏེ་སྒམ་རྐྱབ་སྟེ་ཡོད་མི་བཞེས་སྒོའི་རིགས་དང་མངར་རྫས་དེ་ལས་ཚོགས་ཐོག་མར་ཁུ་དང་བཞེས་སྒོ་སྔོ་སྔོ་ཚུ་ནང་ཡོད་མི་ཧུམ་དེ་གིས་མི་ཚུ་ལུ་དོན་ཧིང་དང་འབྲེལ་བའི་ནད་གཞི་ཐོབ་ནི་གི་ཉེན་ཁ་ཆེ་སུ་ཡོདཔ་ཨིན་མས། There are PUFA and MUFA, poly གཟུགས་ལུ་ཕན་མི་ཧུམ་གྱི་རིགས་ལེགས་ཤོམ་ཡོད་མི་ཚུ་ཟ་དགོཔ་ཨིན། ཨིན་རུང་ཧུམ་གྱི་རིགས་ལེགས་ཤོམ་མེད་མི་ཚུ་ཟ་ནི་དེ་ལེགས་ཤོམ་ཅིག་མེན་ཟེར་སླབ་ནི་ཨིན། Not so good. ཏེ་འཛམ་གླིང་གསོ་བའི་ཚོགས་པ་གིས་མི་ཚུ་གིས་ཧུམ་དང་ཧུམ་ཡོད་པའི་བཞེས་སྒོ་ཟ་ནི་དེ་ཚད་བཟོ་དགོཔ་དེ་ཁག་ཆེ་ཟེར་ཨིན་མས། So people should མི་ཚུ་གིས་ཚོགས་ཐོག་མར་ཁུ་ཚུ་ཉོ་བའི་སྐབས་ཧུམ་གྱི་ཚད་གཞི་བཀོད་དེ་ཡོད་མི་ཚུ་བལྟ་དགོཔ་ཁག་ཆེ། Oils and fat. ཨིན་རུང་ཞིབ་འཚོལ་འབད་མི་ཚུ་གིས་འབྲུག་མི་ཚུ་གིས་ཧུམ་གྱི་ཚད་གཞི་དེ་བལྟ་མི་མིན་འདུག་ཟེར་ཨིནམ་ད་དེ་ཡང་མི་བརྒྱ་ཆ་85ལྷགཔ་ཅིག་གིས་ཧུམ་དེ་གི་སྐོར་ལས་ཧ་མ་གོ་བར་ཡོདཔ་སྦེ་བཀོད་ནུག། ད་རུང་ཞིབ་འཚོལ་འབད་མི་ཚུ་གིས་སྤང་རྩི་མར་ཁུ་དང་པད་ཁ་མར་ཁུ་དེ་ལས་ཨོ་ལིབ་མར་ཁུ་ཚུ་གཟུགས་ཁམས་འཕྲོད་བསྟེན་ལུ་ལེགས་ཤོམ་ཡོད་དེ་འབད་རུང་འབྲུག་མི་མང་ཤོས་ཅིག་གིས་ར་སེམས་ཀྱི་མར་ཁུ་དེ་ལུ་ར་གདམ་ཁ་རྐྱབ་མས་ཟེར་ཨིན་མས། དེ་དང་གཅིག་ཁར་ནང་འཁོད་ལས་ཐོན་མི་མར་ཁུ་ཚུ་ནང་ཧུམ་གྱི་ཚད་གཞི་གི་སྐོར་ལས་མིན་འདུག་ཟེར་ཨིན་མས། For our ང་བཅས་འབྲུག་མི་ཆ་ཁྱབ་ཀྱིས་ང་བཅས་རའི་ཚོགས་ཐོག་འདི་ནང་འཁོད་ལས་ར་ཐོནམ་སྦེ་འབད་དགོཔ་འདུག་ཟེར་མནོཝ་མས། Oils over here ལགས། ད་རེས་ནངས་པ་གི་འདི་སོ་སོ་ཨིན་མས་པ། ཧེ་མ་དང་པོ་འབད་བ་ཅིན་ང་བཅས་ཀྱི་པད་ཁ་མར་ཁུ་ཟེར་ང་བཅས་ཀྱི་འབྲུག་གིས་བཟོ་མི་ར་ཨ་ནི་ར་དགའ་ཡི་པ། ཏེ་ད་རེས་ནངས་པ་འདི་ག་དེ་སྦེ་བཟོ་ཡི་ན་ང་བཅས་ཀྱིས་ངོ་མ་སྦེ་མཐོང་ནི་མིན་འདུག་པ་ལགས། ཏེ་ཞིབ་འཚོལ་འབད་མི་ཚུ་གིས་རྒྱལ་ཁབ་ནང་ལུ་བཞེས་སྒོ་ནང་གི་ཧུམ་དང་མར་ཁུ་ནང་གི་ཚད་གཞི་བལྟ་ནིའི་དོན་ལུ་ཚན་རིག་བརྟག་དཔྱད་འབད་ས་ཚུ་བཙུགས་དགོཔ་ཡོདཔ་མ་ཚད་མི་ཚུ་ལུ་དེ་གིས་གནོད་པ་ཡོད་པའི་སྐོར་ལས་གོ་བརྡ་སྤེལ་དགོཔ་ཡོད་པའི་གྲོས་འདེབས་བཀོད་ནུག། དེ་དང་གཅིག་ཁར་གསོ་བའི་ལྷན་ཁག་གིས་ཐབས་བྱུས་འདི་ནང་ལུ་གོ་བརྡ་སྤྲོད་ནི་དང་ཁྲལ་གྱི་ཁ་གསལ་དེ་ལས་ཧུམ་གྱི་ཚད་གཞི་ཚུ་ལེགས་ཤོམ་སྦེ་བཙུགས་དགོཔ་ཡོད་པའི་སྐོར་ལས་ཡང་ཚུད་དེ་ཡོདཔ་ཨིན་མས། ཏེ་ཐབས་བྱུས་འདི་ཡང་ཟླཝ་དྲུག་དེ་ཅིག་གི་ནང་འཁོད་ནང་གྲ་སྒྲིག་ཚུད་པའི་རེ་བ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསྟན་འཛིན་བློ་གྲོས་རྒྱལ་མཚན་གྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱལ་ཡོངས་ནང་པའི་སྨན་ཁང་ནང་ལས་དྲུང་འཚོ་གཅིག་གིས་ཞིབ་འཇུག་འབད་མི་དང་འཁྲིལཝ་ད་གླང་ཤུ་ཟེར་མི་པགས་ཀོ་གི་ནད་གཞི་འདི་བཤལ་དང་ཚ་བ་གསུམ་གྱི་སྨན་བཅོས་ལས་བརྟེན་དྲག་དོ་ཡོདཔ་ཨིན་མས། ཞིབ་འཇུག་དེ་འབྲུག་གསོ་རིག་དུས་དེབ་ཀྱི་ཆ་ཤས་ཅིག་ཨིནམ་ད་དུས་དེབ་འདི་ཡང་ད་རེས་འགོ་དང་པ་ཚོགས་མི་རྒྱལ་ཡོངས་གསོ་རིག་ཞལ་འཛོམས་ནང་ལུ་སྒོ་འབྱེད་གནང་ནུག། དུས་དེབ་དེ་གསོ་བའི་བློན་པོ་གིས་སྦེ་སྒོ་འབྱེད་མཛད་གནང་ནུག། གླང་ཤུ་གི་ནད་རྟགས་ཚུ་ཡང་པགས་ཀོ་གཡའ་ནི་དང་ནག་རུ་རུ་འཐོན་ནི་ཚུ་ཨིན་མས། ཏེ་ཞིབ་འཇུག་དང་འཁྲིལཝ་ད་ནད་གཞི་གླང་ཤུ་འདི་སྨན་བཟའ་སྟེ་དང་སྨན་ཚུ་དབུར་ཏེ་སྨན་བཅོས་འབད་ཚུགས་ཟེར་ཨིནམ་ད་ཞིབ་འཇུག་འདི་ཡང་རྒྱལ་ཡོངས་ནང་པའི་སྨན་ཁང་གི་དྲུང་འཚོ་སེང་གེ་དབང་མོ་གིས་འགོ་འདྲེན་འཐབ་ནུག། པགས་ཀོ་གི་ནད་གཞི་ནདཔ་འདི་ལེ་ཤ་ར་བཅོ་ཁ་རྐྱབ་འདུག། དེ་འབདཝ་ད་ལུ་འདི་གིས་དྲག་ཡི་ག་མ་དྲག་ག་ཅིག་ང་བཅས་ཀྱིས་ཡིག་ཐོག་ཁར་བཀོད་བཀོདཔ་མིན་ནུག་པ་ལགས། སོ་ཨ་ནི་འབད་ནི་འདི་གིས་ད་ང་གིས་ ཏེ་ཚར་གཅིག་ཡིག་ཐོག་ཁར་བཀོད་དེ་གིས་ནདཔ་གི་གྱངས་ཁ་ཅིག་བཞག་སྟེ་གིས་དེ་གི་དྲག་སྐྱེད་ད་དྲག་ནུག་ག་མ་དྲག་ནུག་ག་ཚད་གཞི་ཅིག་བཟོ་སྟེ་གིས་སྦེ་ད་ཨིན་ཊར་ནེ་ཤ་ནཱལ་གྱི་རོགས་པགས་ཀོ་གི་ནད་གཞི་དྲག་མ་དྲག་གི་བལྟ་ནི་གི་ཅ་ཆས་འདི་ཚུ་ལག་ལེན་འཐབ་སྟེ་གིས་སྦེ་ཏེ་ཨ་ནི་བལྟ་བལྟཝ་ཨིན་ཟེར་ཞུ་ནི་ལགས། ཏེ་ཧབ་ཏ་གཉིས་དང་གསུམ་གྱི་ནང་འཁོད་ནང་ལུ་ཏེ་པགས་ཀོ་གི་ནད་གཞི་མང་ཤོས་ར་ཏེ་དྲག་སྦེ་ད་ལྟོ་གི་ཞིབ་འཚོལ་གྱི་གྲུབ་འབྲས་འདི་ཏེ་དྲག་སྦེ་ཐོན་ཡི་ཟེར་ཞུ་ནི་ལགས། གསོ་བའི་ལྷན་ཁག་གིས་རྒྱལ་ཁབ་ནང་པགས་ཀོ་དང་འབྲེལ་བའི་ནད་གཞི་ལས་བརྟེན་མི་ལུ་ཤི་རྐྱེན་འབྱུང་མི་གི་རྒྱུ་རྐྱེན་མཐོ་ཤོས་གཉིས་པ་ཨིནམ་མ་ཚད་ནང་པའི་སྨན་ཁང་ནང་སྨན་བཅོས་འབད་མི་ནད་གཞི་མཐོ་ཤོས་10གྱི་གྲངས་སུ་ཚུད་དེ་ཡོདཔ་ཨིན་མས། ད་རུང་མོ་གིས་སླབ་མིའི་ནང་གླང་ཤུ་འདི་གཟུགས་སྟོབས་སྒྲིང་སྒྲིང་མེད་མི་ལུ་བརྟེན་ཐོབ་དོ་ཡོདཔ་ཨིནམ་ད་ནད་གཞི་འདི་འབུ་ཉེན་མེད་པའི་ནད་གཞི་ཅིག་ཨིན་ཟེར་བཤད་ཅི། ཏེ་དུས་དེབ་དེ་ནང་ཡོད་པའི་ཞིབ་འཇུག་ཚུ་གིས་མི་ཚུ་ལུ་གླང་ཤུ་སྨན་བཅོས་འབད་ཐབས་ཀྱི་ཐད་ཁར་གོ་བརྡ་ཚུ་སྤེལ་ཚུགས་པའི་རེ་བ་འདུག། ད་རུང་དུས་དེབ་དེ་ནང་ནང་པའི་སྨན་བཅོས་ཀྱི་སྐོར་ལས་གཞན་མི་ཞིབ་འཇུག་ལྔ་ཡང་ཚུད་དེ་ཡོདཔ་ཨིན་མས། ཞིབ་འཚོལ་རྐྱབ་སྟེ་གིས་སྦེ་ཏེ་ང་བཅས་རྩོམ་སྒྲིག་འབདཝ་འབད་ནི་དེ་གིས་ད་ཨ་ནི་ང་བཅས་དང་པ་ར་ཏེ་སློབ་སྦྱོང་པ་ཚུ་ལུ་དེ་ལས་ཏེ་ང་བཅས་ཀྱིས་ཁོང་ལུ་ཁུངས་གཏུགས་འབད་ནི་དེ་གིས་ཏེ་ཁེ་ཕན་སྦོམ་སྦེ་ར་ཡོད། ཏེ་གཉིས་པ་ལུ་ལྷོདཔ་ད་ལུ་ཨ་ནི་ཞིབ་འཚོལ་དེ་གིས་ང་བཅས་ཀྱིས་སྨན་བཟོ་བའི་སྐབས་སུ་ལུ་ཏེ་སྨན་གྱི་ང་བཅས་ཀྱི་ས་བོན་ག་དེ་སྦེ་འགྱོ་འགྱོཝ་ཨིན་ན། ཧེ་མ་གི་སྨན་འདི་གུ་འབད་ཞིནམ་ད་ལྟོ་གི་ཏེ་སྨན་ཀི་དེབ་ནང་ཡོད་པའི་གི་སྨན་འདི་གིས་ཏེ་ང་བཅས་ཀྱི་ངོ་མ་ཨེ་བི་ཌེནསི་བེསི་སླབ་མས། ད་ཨ་ནི་གུ་ག་དེ་སྦེ་ཕན་འདུག་ག་ད་ཨ་ནི་ཚུ་ང་བཅས་ག་ར་ཏེ་ལེགས་ཤོམ་སྦེ་ཧ་གོ་ཚུགས་ཞུ་ནི་ཨིན། ད་རུང་ཁོ་གིས་སླབ་མིའི་ནང་དུས་དེབ་འདི་གིས་རྒྱལ་ཁབ་ནང་ནང་པའི་སྨན་བཅོས་ཚུ་ལག་ལེན་འཐབ་དགོཔ་ཁག་ཆེ་བའི་སྐོར་ལས་ཡང་གོ་བརྡ་ཚུ་སྤེལ་ཚུགས་ཟེར་ཨིན་མས། ཏེ་ཉིནམ་གཉིས་ཀྱི་ཞལ་འཛོམས་ནང་གཞན་མི་ནང་པའི་སྨན་བཅོས་ཀྱི་སྐོར་ལས་གསལ་ཞུ་ཚུ་ཡང་འབད་ནི་ཨིན་མས། ཧེ་མ་སྨན་ལྗོངས་གསོ་རིག་དུས་དེབ་ཟེར་སླབ་མི་དུས་དེབ་འགོ་དང་པ་ར་སྤྱི་ལོ་2006ལུ་པར་སྐྲུན་འབད་དེ་ཡོདཔ་ད་སློབ་ཚོགས་དེ་གིས་ད་ལས་ཕར་དུས་དེབ་འདི་ལོ་ལྟར་བཞིན་དུ་ར་པར་སྐྲུན་འབད་ནི་གི་འཆར་གཞི་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། དྲང་ཁྲིམས་ཀྱི་གནས་སྐབས་ཅིག་གི་ཁྲིམས་ཁྲི་གིས་སྐྱེས་ལོ་38ལང་མི་ཕོ་རྒྱུ་དངོས་གྲུབ་དང་འབྲེལ་བ་ཡོད་མི་ཚོང་འབྲེལ་གྱི་རྩོད་གཞི་29དང་ཞི་རྩོད་61གི་འཁྲུན་ཆོད་ཚུ་གཟའ་མིག་དམར་གྱི་ཚེ་གནང་ནུག། འཁྲུན་ཆོད་ཚུ་དང་འཁྲིལཝ་ད་ཕོ་རྒྱུ་དངོས་གྲུབ་ཀྱིས་དངུལ་ཁང་ཁག་དང་སྒེར་གྱི་མི་ངོམ་ཚུ་ལུ་དངུལ་ཀྲམ་ཐེར་འབུམ་གཅིག་མ་ལངམ་ཅིག་ལོག་སྤྲོད་དགོཔ་སྦེ་ཨིན་མས། ཞི་རྩོད་ཚུ་ཡང་ཕ་ཇོ་དངོས་གྲུབ་ཀྱིས་སྒེར་གྱི་མི་ངོམ་ལེ་ཤ་ཅིག་ལུ་བུ་ལོན་བཏབ་དགོཔ་ཡོད་མི་ཚུ་ཨིན་མས། འཁྲུན་ཆོད་ཚུ་དང་འཁྲིལཝ་ད་ཕ་ཇོ་དངོས་གྲུབ་ཀྱིས་སྒེར་གྱི་མི་ངོམ་ཚུ་ལུ་དངུལ་ཀྲམ་ས་ཡ་350མ་ལངམ་ཅིག་བཏབ་དགོཔ་འདུག་ཟེར་ཨིན་མས། མ་དངུལ་དེ་ཡང་ཧེ་མའི་འཁྲུན་ཆོད་ཚུ་ནང་ལས་ཕ་ཇོ་དངོས་གྲུབ་ཀྱིས་མ་བཏབ་པར་ཡོད་མི་ཚུ་མ་བརྩི་བར་ཨིན་མས། དེ་བཟུམ་སྦེ་སྒེར་གྱི་མི་ངོམ་ཚུ་གིས་ཕ་ཇོ་དངོས་གྲུབ་ལུ་དངུལ་ཀྲམ་ས་ཡ་40ལྷགཔ་ཅིག་བཏབ་དགོཔ་སྦེ་ཡོདཔ་ཨིན་མས། དེ་ལས་ཚོང་འབྲེལ་གྱི་རྩོད་གཞི་ཚུ་ནང་ཕ་ཇོ་དངོས་གྲུབ་ཀྱིས་དངུལ་ཁང་ཚུ་ལུ་སྐྱིན་འགྲུལ་ལོག་བཏབ་དགོ་མི་ཚུ་ཨིནམ་ད་དེ་ཡང་དངུལ་ཀྲམ་ས་ཡ་650ལྷགཔ་ཅིག་བཏབ་དགོཔ་སྦེ་ཡོདཔ་ཨིན་མས། མ་དངུལ་དེ་ཡང་ནད་ཡམས་ཀྱི་སྐབས་དངུལ་ངོ་བོ་དང་སྐྱེད་ཀྱི་རྒྱབ་སྐྱོར་གནང་མི་ཚུ་རྩིས་རྐྱབ་སྟེ་ཨིན་མས། ཏེ་མ་དངུལ་ཚུ་ལོག་ཐོབ་ནི་དང་དངུལ་ཁང་ཚུ་དང་དངུལ་ཁང་ནང་ལཱ་འབད་མི་ཚུ་དེ་ལས་གཞན་མི་འབྲེལ་བ་ཡོད་པའི་འགོ་དཔོན་ཚུ་ལུ་འགན་འཁྲི་བཀལ་ནིའི་དོན་ལུ་སྐྱེད་དང་ཉེས་བྱ་དངུལ་ཀྲམ་ས་ཡ་130མ་ལངམ་ཅིག་ཁོང་ཆ་ཁྱབ་ལས་ཐོབ་ཚུགས་ནི་ཨིན་མས། དེ་དང་གཅིག་ཁར་དངུལ་ཁང་ཚུ་ལུ་ཡང་དེ་བཟུམ་མའི་ལཱ་ངན་ཚུ་ལྟ་རྟོག་འབད་ནི་ལས་འཐུས་ཤོར་ཡོད་མི་ལུ་འགན་འཁྲི་བཀལ་ཡོདཔ་ཨིན་མས། ཏེ་ཕ་ཇོ་དངོས་གྲུབ་ལུ་སྐྱིན་འགྲུལ་ཚུ་ཡང་སྤྱི་ལོ་2013ལས་2019གི་བར་ན་བྱིན་ཡོདཔ་ཨིན་མས། གནས་སྐབས་ཅིག་གི་ཁྲིམས་ཁྲི་གིས་དངུལ་ཁང་ཚུ་ལུ་མཐོ་གཏུག་ཞུ་ནི་ཞག་དུས་ཚངམ་ཅིག་ཕ་ཇོ་དངོས་གྲུབ་ཀྱིས་གཏའ་མ་བཙུགས་ཏེ་ཡོད་མི་རྒྱུ་དངོས་ཚུ་ད་རེས་ཀྱི་གོང་ཚད་གུ་གཞི་བཞག་སྟེ་རིན་བསྡུར་འབད་དགོ་པའི་བཀའ་གནང་ནུག། དེ་དང་གཅིག་ཁར་ཕ་ཇོ་དངོས་གྲུབ་ཀྱི་རྩོད་གཞི་ནང་དངུལ་ཁང་དང་དངུལ་ཁང་ནང་ལཱ་འབད་མི་དེ་ལས་གཞན་མི་ལས་སྡེ་ནང་ལས་འབྲེལ་བ་ཡོད་མི་ཚུ་ལུ་དངུལ་ལོག་བཏབ་ནི་གི་དོན་ལས་འོས་འབབ་དང་བསྟུན་པའི་དུས་ཚོད་ཡང་བྱིན་ནུག། ཏེ་འཁྲུན་ཆོད་དང་འཁྲིལ་བ་ཅིན་ཕ་ཇོ་དངོས་གྲུབ་ལུ་ཁོ་རའི་མིང་ཐོག་ཁར་དང་སྤྱི་རུབ་ཀྱི་ས་ཁྲམ་25ཡོདཔ་མ་ཚད་ཁོ་གིས་ཉོ་ཡོད་མི་རྒྱུ་དངོས་35མི་གཞན་མི་གི་མིང་ཐོག་ཁར་ཡོདཔ་ཨིན་མས། གནས་སྐབས་ཅིག་གི་ཁྲིམས་ཁྲི་དེ་ཡང་ན་ཧིང་སྤྱི་ཟླ་དགུ་པའི་ནང་ཕ་ཇོ་དངོས་གྲུབ་དང་འབྲེལ་བའི་རྩོད་གཞི་ཚུ་ཕྱེ་ནིའི་དོན་ལས་མངོན་མཐོ་ཁྲིམས་ཀྱི་འདུན་ས་ལས་བཀོད་ཁྱབ་བཀའ་རྒྱ་གནང་མི་དང་འཁྲིལ་ཏེ་གཞི་བཙུགས་འབད་ནུག། ཏེ་ཁྲིམས་ཁྲི་དེ་གིས་ལོ་ཕྱེད་དང་གཉིས་ལྷགཔ་ཅིག་ནང་རྩོད་གཞི་ཁག་100ལྷགཔ་ཅིག་ཕྱེ་སྟེ་ཉེས་རྩོད་ཀྱི་རྩོད་གཞི་ཁག་17གི་འཁྲུན་ཆོད་དེ་དུས་ཅི་སྤྱི་ཟླ་གསུམ་པའི་ནང་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བལ་པོ་ལུ་ཡོད་པའི་མའུནཊ་ཨེ་ཝ་རེསཊ་གུ་ལུ་འཛེགས་ཚུགས་མི་འབྲུག་མི་འགོ་དང་པ་ར་སྐྱེས་ལོ་24ལང་མི་འཇིགས་མེད་དཔལ་ལྡན་རྡོ་རྗེ་ཨིན་མས། འཇིགས་མེད་ཀྱིས་མའུནཊ་ཨེ་ཝ་རེསཊ་གུ་ལུ་སྤྱི་ཟླ་འདི་གི་སྤྱི་ཚེས་21གི་དྲོ་པ་ཆུ་ཚོད་9 དང་སྐར་མ་45ལུ་ལྷོད་ཚུགས་ཏེ་ཡོདཔ་ཨིན། འཇིགས་མེད་དཔལ་ལྡན་རྡོ་རྗེ་དང་གཅིག་ཁར་ལམ་སྟོནཔ་སྦེ་ལྕགས་ར་རའི་སོང་ཡོདཔ་ད་ཁོང་གཉིས་ཀྱིས་གཟའ་པ་སངས་ཀྱི་ཚེ་ལས་ཨེ་ཝ་རེསཊ་གངས་གུ་ལུ་འཛེགས་ནི་འགོ་བཙུགས་ནུག། ཏེ་ང་བཅས་རྒྱང་བསྒྲགས་ཀྱིས་འཇིགས་མེད་དང་གཅིག་ཁར་འབྲེལ་བ་འཐབ་མ་ཚུགས་རུང་ཁོ་གིས་མི་སྡེ་བརྡ་བརྒྱུད་ནང་རྒྱབ་སྐྱོར་འབད་མི་ག་ར་ལུ་བཀའ་དྲིན་དགའ་ཚོར་ཡོདཔ་སྦེ་བཤད་ནུག། Hello everyone. This is Chakra Dai. He's my first. ཁོ་ངེ་གི་ལམ་སྟོན་པ་ཅཀྲ་རའི་ཨིན། ང་བཅས་ནི་ཨེ་ཝེ་རེསཊ་གུ་ལུ་འཛེགས་ནི་འབད་དོ་ཡོདཔ་ལས་རྒྱབ་སྐྱོར་གནང་མི་ག་ར་ལུ་བཀའ་དྲིན་དགའ་ཚོར་ཡོད། ཅཀྲ་རའི་འདི་ང་དང་གཅིག་ཁར་ཨེ་ཝེ་རེསཊ་གུ་ལུ་འཛེགས་ཏེ་ལོག་ལེགས་ཤོམ་སྦེ་ར་ལྷོད་པའི་རེ་བ་ཡོད། So Chakra Dai will do good. Yes. Positive mind. All the best. All the best. དཔལ་ལྡན་འབྲུག་པ་ལྷ་རྒྱལ་ལོ། འཇིགས་མེད་དཔལ་ལྡན་གྱིས་མའུནཊ་ཨེ་ཝེ་རེསཊ་གུ་ལུ་ལྷོད་ལྷོད་ཉིན་གྲངས་བཞི་འགོར་ནུག། ཏེ་ང་བཅས་རྒྱང་བསྒྲགས་ཀྱི་འབྲེལ་བ་འཐབ་ཡོད་མི་ཚུ་གིས་སླབ་མི་ནང་གནམ་བཟང་མ་བཏུབ་རུང་འཇིགས་མེད་ཀྱིས་རྩ་འགེངས་ཏེ་ར་འཛེགས་ཚུགས་ཏེ་ཡོདཔ་ཨིན་མས། ཏེ་མའུནཊ་ཨེ་ཝེ་རེསཊ་གུ་ལུ་འཛེགས་ནི་གི་དོན་ལས་ས་གོ་གཉིས་ཡོདཔ་ད་དེ་ཡང་བོད་ཀྱི་བྱང་ཤར་ལས་དང་བལ་པོ་གི་ཤར་ལྷོ་ཁ་ཐུག་ལས་ཨིན་མས། འཇིགས་མེད་དཔལ་ལྡན་རྡོ་རྗེ་གིས་བལ་པོ་གི་ཤར་ལྷོ་ཁ་ཐུག་ལས་སྦེ་འཛེགས་ཡོདཔ་ཨིན་མས། བལ་པོ་ལུ་ཡོད་པའི་མའུན་ཊེ་ནི་རིང་ཨེ་སོ་སི་ཨེ་ཤཱན་ཟེར་མི་ཚོགས་པའི་གཙོ་འཛིན་དང་འཁྲིལཝ་ད་མའུནཊ་ཨེ་ཝེ་རེསཊ་གུ་ལུ་འཛེགས་ཚུགས་མི་འབྲུགཔ་འདི་འཇིགས་མེད་གཅིག་ལས་བརྒལ་མེད་ཟེར་བཤད་ཅི། སྤྱིར་སྙོམས་ལུ་མའུནཊ་ཨེ་ཝེ་རེསཊ་གུ་ལུ་འཛེགས་ཏེ་ལོག་ལྷོད་ལྷོད་ལུ་ཟླཝ་གཉིས་དེ་ཅིག་འགོར་དོ་ཡོདཔ་ཨིན་མས། འཇིགས་མེད་ཀྱིས་འབྲུག་ལས་ཧེ་མའི་ཟླཝ་གི་སྤྱི་ཚེས་10གི་ཚེ་སོང་མི་དང་བསྟུན་མའུནཊ་ཨེ་ཝེ་རེསཊ་གུ་ལུ་འཛེགས་སའི་ས་གོ་ནང་སྤྱི་ཚེས་19གི་ཚེ་ལྷོད་ནུག། ཏེ་འཇིགས་མེད་དཔལ་ལྡན་རྡོ་རྗེ་གིས་མའུནཊ་ཨེ་ཝེ་རེསཊ་གུ་ལུ་འཛེགས་ནི་གི་དོན་ལས་ཟླཝ་དྲུག་དེ་ཅིག་གི་རིང་ལུ་སྦྱོང་བརྡར་ཚུ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་གི་ལས་རིམ་དེམ་ཅིག་ཕུལ་ཚརཝ་དང་གཅིག་ཁར་ལུ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ། འབྲུག་གོང་འཕེལ་དངུལ་ཁང་ཚད་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀེཤ་སོར་ཊིང་འཕྲུལ་ཆས་དང་BPSC6་ཏམ་བེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་པས། རིན་བསྡུར་ཡིག་ཆ་ཚུ་སྤྱི་ཟླ་དྲུག་པའི་སྤྱི་ཚེས་18ཀྱི་དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་174217དང་17690472། ཡང་ཅིན་གློག་འཕྲིན་ཁ་བྱང་ procurement.mailinglist@pdb.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྩི་རང་དགྲ་འབུ་ཁྲོམ་གྱི་སའི་ཇོ་བདག་ཚུ་ལུ་གསལ་བསྒྲགས་འབད་མི་ནང་འབྲུག་ལུ་སའི་ཇོ་བདག་ཚུ་གིས་ཡོངས་འབྲེལ་འཆར་སྒོ་ www.tsirang.gov.bt ནང་ལུ་བཀོད་དེ་ཡོད་པའི་མིང་ཐོ་དང་འཁྲིལ་ཡིག་ཚང་གི་དུས་ཚོད་ཁར་འཕྲལ་མགྱོགས་སྦེ་ཁྲོམ་ཚུ་ལེན་གནང་ཟེར་ཨིན་མས། ག་དེམ་ཅིག་སྦེ་སྤྱི་ཟླ་ལྔ་པའི་སྤྱི་ཚེས་30གི་ནང་འཁོད་མ་ལེན་པ་ཅིན་མ་འོངས་པའི་ནང་སྟབས་མ་བདེ་བའི་གནས་སྟངས་རེ་བྱུང་པ་ཅིན་ཡིག་ཚང་གིས་ཉེན་ཁ་ཚུ་མི་འབག་ཟེར་ཨིན་མས། ཁ་གསལ་གྱི་དོན་ལུ་17618386ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་ཀྱི་ནཱ་གི་འདི་ཤུགས་འདི་ར་ག་ཅི་ནང་སྟོནམ་སྨོ་ཟེར་བ་ཅིན་སྨན་བཟང་བརྒྱ་རྩ་བརྒྱད་ཟེར། སྨན་གྱི་བཟང་ལགས་རྫས་སྦྱོར་བརྒྱ་དང་བརྒྱད། རྫས་སྦྱོར་ཨ་ནེམ་ཅིག་བླུགས་སྦེ་བསང་དང་སྤོས་བཟོ་མི་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་འདི་མེད། ད་རྫས་སྦྱོར་འདི་ཚུ་མ་ཚང་ཚངམ་སྦེ་བླུགས་ཏེ་སྦེ་ཏེ་བཟོ་ནི་འདི་གིས་མི་འདི་ཚུ་གིས་གནམ་མེད་ས་མེད་དད་པ་སྐྱེས་དོ་ཟེར་ཞུ་དོ་ལགས། ཏེ་གཉིས་པ་གི་ཐད་ཁར་ཡོདཔ་ད་ཞི་གནས་ཟེར། འདི་གིས་ག་ཅི་ལུ་ཕན་ཐོགསཔ་སྨོ་ཟེར་བ་ཅིན་ང་བཅས་ར་གི་སེམས་ཁམས་ཀྱི་ནད་གཞི་འབད་དེ་འབད་ས་ཅི་རུང་ནད་ཡམས་ཀྱི་རིགས་འབད་རུང་ག་ཅི་ར་འབད་རུང་ཞི་འགྱོ་ཚུགས་པའི་གི་སྨན་སྒྲུབ་ཀྱི་རིགས་འདི་ཚུ་ད་རྫས་སྦྱོར་འབད་བ་ཅིན་300ལྷགཔ་ཅིག་ཨིན་པས་ལགས། ད་ཨ་ནི་ཚུ་ག་ར་ཏེ་མ་ཚང་ཚངམ་སྦེ་བླུགས་སྦེ་བཟོ་སྟེ་ཡོད་ལགས། ད་ཨ་ནི་དྲི་བཟང་ཟེར་མི་འདི་ཚར་གཅིག་བྲེནཌ་བཏོན་ཚར་ཞིནམ་ལས་སྤུས་ཚད་ནང་ར་ཤུགས་བཏོན་ནི་ཨིན་ཟེར་ཞུ་དོ་ལགས། ད་འདི་སྤུས་ཚད་འདི་མེདཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་དཀོན་མཆོག་གསུམ་ལུ་ཕུལ་ནི་གི་འབད་ནི་འདི་གིས་ཏེ་འདི་ནང་ལུ་ཐབ་ཐོབ་སྦེ་དེ་སྦེ་འབད་ནི་གི་ འོས་འབབ་ར་མེད་ཟེར་ཞུ་དོ་ལགས། ཀོ་ལི་ཊི་ཀོན་ཊོལ་གྱིས་སྦེ་ཏེ་ཞིབ་དཔྱད་རྐྱབ་དོ་ལགས། རྫས་སྦྱོར་འདི་ཚུ་ངེས་ཏིག་ངོ་མ་ཨིན་ན་མེན་ན། འབྲུག་རྒྱལ་ཁབ་ནང་འདི་ལེགས་ཤོམ་སྦེ་ར་འགྱོ་དོ། ད་ཕྱི་རྒྱལ་ཁབ་ཀྱི་ཐད་ཁར་ཡོདཔ་ད་འབད་བ་ཅིན་ད་ལྟོ་བཟུམ་ཅིག་འབད་བ་ཅིན་མང་ཤོས་ཅིག་ག་ཏེ་འགྱོ་དོ་ཟེར་བ་ཅིན་ཏའི་ཝན་དང་ཅའི་ན་ལུ་ཏེ་ནེ་པཱལ་ཨ་ནི་གསུམ་ནང་ལུ་ཨ་ཙི་ཅིག་མང་སུ་ཅིག་འགྱོ་ཡི་ཟེར་ཞུ་དོ་ལགས། ཊའི་གར་ལྟ་བཤལ་དང་ལམ་འགྲུལ་གྱིས་བོད་ལྷ་ས་ལུ་རང་ཟླ་ལྔ་པའི་ནང་གནས་སྐོར་འཁྱིད་ནི་ཟེར་ཨིནམ་ད་གནས་སྐོརཔ་ཚུ་ལུ་ཞབས་ཏོག་ལེགས་ཤོམ་སྦེ་ཕུལ་ཐབས་ལུ་གནས་སྐོརཔ་ཀྱི་གྱངས་ཁ་15ཙམ་ཅིག་བཞག་སྟེ་ཡོད་ཟེར་མས། འབྱོན་འདོད་ཡོད་མི་ཚུ་གིས་17757993དང་གློག་འཕྲིན་ཁ་བྱང་booking@tigtat.com དེ་ལས་www.tigtat.com ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་སྟག་ཚང་གིས་སྔོན་གོང་ལས་ར་བྱིན་གྱིས་བརླབས་པའི་གནས་རྩ་ཅན་སྦེ་ངོས་འཛིན་འབད་དེ་ཡོད་བཞིན་དུ་བྱིན་རླབས་ཉམས་མ་བཅུག་པར་བཞག་ནི་དང་གནས་རྩ་ཅན་འདི་ཡུན་བརྟན་སྦེ་གནས་ཐབས་ལུ་སྟག་ཚང་ཞབས་ཏོག་བཀོལ་སྤྱོད་འཛིན་སྐྱོང་ཟུར་ཁྲིམས་2023ཅན་མ་དང་འཁྲིལ་སྟག་ཚང་ཞབས་ཏོག་བཀོལ་སྤྱོད་འཛིན་སྐྱོང་རང་བཞིན་མཐའ་འཁོར་གནས་སྟངས་དང་ཕྱགས་སྙིགས་འཛིན་སྐྱོང་གསོ་བའི་གློ་བུར་ཉེན་སྲུང་དང་རྐྱེན་ངན་འཛིན་སྐྱོང་ཆབ་གསང་འཛིན་སྐྱོང་གཞན་ལྟའི་ཞབས་ཏོག་དེ་ལས་ལམ་སྲོལ་དང་ས་ཁོངས་ཀྱི་གཅིག་སྒྲིལ་ཚུ་མི་ཉམས་གོང་འཕེལ་གཏང་ཐབས་ལུ་དམིགས་ཏེ་སྤྱི་ཟླ་གཉིས་པའི་སྤྱི་ཚེས་1ལུ་སྟག་ཚང་ཞབས་ཏོག་བཀོལ་སྤྱོད་འཛིན་སྐྱོང་སྡེ་ཚན་དང་རྫོང་ཁག་བདག་སྐྱོང་གི་བར་ན་འགན་འཛིན་བསྐོས་ཏེ་ཡོད་ཟེར་ཨིན་མས། འགན་འཛིན་འདི་དང་འཁྲིལ་ས་གནས་སྤ་རོ་ས་མཚམས་ལས་འགོ་བཙུགས་ཏེ་སྟག་ཚང་ཉེ་འདབས་ཀྱི་གནས་ས་ཚུ་ནང་བཞེས་སྒོ་སྐྱེལ་དྲངས་ཀྱི་ཞབས་ཏོག་གུར་ཕུབ་ནི་ཚོང་འབྲེལ་གྱི་ལས་སྣ་དེ་ལས་སྤྲོ་སྟོན་དང་མཉེན་ཆས་ལས་རིམ་སྣ་ཚོགས་ཚུ་འགོ་འདྲེན་འཐབ་མི་ཆོག། གཞན་ཡང་ས་ཁོངས་ཀྱི་གཅིག་སྒྲིལ་དང་བྱིན་རླབས་ཉམས་ནིའི་ལས་རིམ་ཚུ་འགོ་འདྲེན་འཐབ་མི་ཆོག། སྟག་ཚང་ཞབས་ཏོག་བཀོལ་སྤྱོད་འཛིན་སྐྱོང་སྡེ་ཚན་དང་རྫོང་ཁག་བདག་སྐྱོང་གི་ཁ་ཐུག་ལས་མི་མང་གཞུང་དང་སྒེར་དེ་ལས་གཞུང་མིན་ལས་ཚོགས་ཚུ་གིས་གོང་གི་ཁྱབ་བསྒྲགས་ལུ་ངོས་ལེན་མཛད་གནང་ཟེར་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo, you're watching the English segment of the BBS News with Kezang Wangmo. Let's take a look at today's headlines. His Majesty the King arrives back in Thimphu from a week-long tour in the south. National policy for persons with disabilities under review to be integrated into other policies. And illegal cordyceps collectors increasing, local leaders call for more officials to patrol collection sites. His Majesty the King arrived back in Thimphu today after concluding a royal tour of the southern dzongkhags. His Majesty visited Phuentsholing, Samtse, Gelephu and Tsirang during the week-long tour. During the tour, His Majesty granted audiences to Desuups being trained at Samtse and Gelephu in various training centers for the 64th batch Desuung training program. His Majesty also granted audiences to groups of people from various sections of society in different dzongkhags, sharing with them the ongoing work on Gelephu Mindfulness City. Thousands of devotees attended the week-long seventh annual Moenlam Chenmo of Thimphu at Kuensel Phodrang. The prayer ceremony concluded today with the Green Tara empowerment. The Laytso Lopen of the Central Monastic Body presided over the ceremony. The Thimphu Dzongkhag, in collaboration with the Central Monastic Body, organized the prayer ceremony. ད་རེས་ཀྱི་དབང་འདི་འབད་བ་ཅིན་སྒྲོལ་ལྗང་གི་དབང་ཨིན། སྒྲོལ་ལྗང་འདི་ལུ་བརྟེན་ཏེ་གིས་སྦེ་ང་བཅས་ཆ་ཁྱབ་ལུ་ག་ཅི་ཕན་ཡི་གི་ནུས་པ་ཡོད་ག་ཟེར་བ་ཅིན་དབང་འདི་ཞུ་བ་ཅིན་ང་བཅས་དང་པ་ར་དགོཔ་འདི་ཚེ་ཨིན་ལགས། Today's empowerment is the Green Tara empowerment. The reasons why the Green Tara empowerment is very important are, firstly, for longevity and secondly, for wealth. Furthermore, one can ultimately attain nirvana with Green Tara's empowerment and blessings. Additionally, it helps to overcome the eight fears and to be born into the realm of Buddha Avalokiteshvara. གོ་འཕང་ཐོབ་དགོ་དེ་འབད་ས་ཅིག་རུང་ཏེ་ད་རྗེ་བཙུན་སྒྲོལ་མ་ལུ་གསོལཝ་བཏབ་སྟེ་འབད་བ་ཅིན་དེ་གི་དབང་དང་བྱིན་རླབས་ཐོབ་པ་ཅིན་ཏེ་དེ་ལས་ད་ཐོབ་ཚུགས་ཟེར། The National Policy for Persons with Disabilities was endorsed in 2019 with the erstwhile Gross National Happiness Commission, or GNHC, as its custodian. However, the implementation of the policy became unclear after the GNHC dissolved in 2022. BBS learned that the policy is now being reviewed by the Office of the Cabinet Affairs and Strategic Coordination as part of its policy consolidation and harmonization project, where nearly 50 policies are being reviewed. The Cabinet Secretariat said the disability policy will be integrated into other related policies to enhance implementation and make it more dynamic. The National Policy for Persons with Disabilities 2019 is a comprehensive policy that intends to address challenges faced by persons with disabilities. The policy intends to enhance coordination among stakeholders to create equality and an inclusive society. According to its action plan, the policy shall be reviewed every 5 years and revised if necessary. Further, the lead agency is responsible for annual monitoring and evaluation of related plans and programs. However, according to the stakeholders, there is no lead agency as of now after the GNHC dissolved. When the GNHC was dissolved, then there was not really a lead agency to, you know, like, monitor and then follow up on the implementation of the policies, provision of the policies lah. So now I think if the government, you know, maybe if they can identify a relevant agency or the ministry to look after the fulfillment of those provisions in the policy, that would be also much help, and it would really, you know, help ease the challenges faced by persons with disabilities in the country as of now. All of us OPDs are very concerned because we are doing our level best to advocate on the rights that are covered by, you know, the policy and then the services that should be in place and all that. But now we don't know who to go to. BBS learned that the National Policy for Persons with Disabilities 2019 will be integrated into other policies after the Office of the Cabinet Affairs and Strategic Coordination completes policy consolidation and harmonization project. The office said that it has been working on the project for over 6 months. Of the close to 50 policies being reviewed as part of the project, about four policies are related to social protection concerning persons with disabilities, elderly citizens, and children, among others. After reviewing, the Cabinet Secretariat expects to integrate the policies to create a more coherent, inclusive, and effective policy framework and enhance implementation. According to the 2017 Population and Housing Census of Bhutan, over 15,000 individuals are living with some form of disabilities in the country. Of the total, over 8,000 are female, while over 7,000 are male. In addition, over 3,000 persons with disabilities reside in urban areas and over 12,000 live in rural areas. Besides the National Policy for Persons with Disabilities, relevant stakeholders called for a social protection policy to support people living with disabilities. Social protection is a set of policies and programs designed to reduce and prevent poverty and vulnerability. People with severe disabilities face the challenge of not being able to earn an income. They also need a caregiver to attend to them 24/7. This further affects the family's income as the caregiver cannot go to work. When a child with a disability is born in the family, the whole family becomes disabled. And one of the things that takes a direct hit is your ability to earn la. Now, to share my own story, I was in the civil service and I had to resign after my son was born, and I realized that nobody could take care of him the way I could. So we lost one source of income. There's so many like that la. When we plan and design programs, I think when people have mild to moderate disability, they can somehow, you know, come forward and avail the opportunities. But for those with severe disabilities, it's very difficult for them to come forward and avail the services, even if there is opportunity for them la. So for them, I think the social welfare scheme plays an important role, and that would be of much assistance and help in terms of sustaining their livelihood la. The Cabinet Secretariat plans to strengthen social protection system, including providing targeted interventions such as creating livelihood and employment opportunities for the persons with disabilities. Additionally, inclusive schools for persons with disabilities will be expanded to 120 schools across the country. Currently, there are over 40 inclusive schools for persons with disabilities in the country. The government has also allocated 2 billion ngultrum for the implementation of a new social protection system for welfare of the vulnerable groups in the 13th Five-Year Plan. 13th Five-Year Plan also includes initiatives to develop 10 cluster hospitals with disability-friendly features by 2029 to empower the vulnerable groups of the country. With camera person Phup Tashi, this is Kinzang Lhaden for BBS News. Thimphu police are investigating the alleged murder of a 13-year-old girl. They received a missing persons report around 8 p.m. on Thursday. The girl had reportedly left for Dechephu Lhakhang alone in the morning and did not return. Her body was discovered yesterday at around noon along the Pamtso-Dechencholing road. Police suspect foul play as the body was found with strangulation marks around the neck. The body has been sent to the National Referral Hospital in Thimphu for a post-mortem examination. The police are expecting the report in the coming week. As the Loden Foundation marked its 25th Foundation Day yesterday, it unveiled new initiatives including a short-term education loan scheme, culture web source development, and a declaration of enterprise scale-up fund. Through the initiative, the foundation reaffirms its commitment to another 25 years and beyond of impactful service. The Loden Foundation is a registered civil society organization established in 1999 to foster a happy society through the promotion of education, social entrepreneurship, and culture and tradition. During the celebration, the foundation also unveiled its revamped website. The website will have AI integration and will be able to take in live feedback from people. Unlike in the past, the new website will enable online application for scholarships, education loans, and entrepreneur grants. Donations to the Loden Foundation can also be done on the new website. So all this website that is under the Loden Foundation will be integrated together ཟེར་ཞུ་ནི་སྦེ་ལགས། So when it comes to the new education loan, we provide the loan per semester or the per academic year without collateral, and then it is interest free ཟེར་ཞུ་ནི་ལགས། The short-term education loan scheme amounting to 300,000 ngultrum per academic year is meant for people who cannot get loans for higher education. It is a collateral and interest-free loan. Similarly, declaration of Enterprise Scale-Up Fund, a part of the Loden Entrepreneurship Program, will provide further financial support to Loden entrepreneurs who cannot get loans from the banks. Currently, the Loden Entrepreneurship Loan gives up to 1.5 million ngultrum to entrepreneurs. The foundation also launched the culture website Source Development, which will have open access to various photographic archives, digitized manuscript, and recorded oral cultures, among others. We have that intangible culture heritage that we, with the Loden. So in order to provide access to all the information to the public as well as to the researcher ལགས, so that's where, like, this, the Loden culture website has been launched ཟེར་ཞུ་ནི། Till date, the Loden Foundation has helped more than 200 children from low-income families, overseen over 800 graduations from its five early learning centers, and granted nearly 100 youth scholarships. For Tenzin Lodey Gyaltsuen, this is Sherab Dorji, BBS News. Around this time of the year, people residing in the high altitude areas of the country begin collecting cordyceps. However, they continue to face competition from illegal collectors. Despite forestry and army officials patrolling the areas, locals say the number of unlawful collectors has increased, with numbers reaching up to 800 when the yield is good. They are more concerned this time as the number of forestry and army officials patrolling the sites has decreased this year. After the government legalized harvesting of cordyceps in 2004, people of the gewogs with designated collection sites go to collect the prized fungi every year between April and August. However, they are unable to harvest the fungi completely in their respective areas due to the growing number of illegal collectors over the years. ཚུལ་མིན་གྱི་ཐོག་ལས་འཛུལ་མི་གི་མི་ངོམ་ལྟ་རྟོག་འབད་ནི་གི་དོན་ལུ་ཏེ་ང་བཅས་ཁ་ཐུག་ལས་ཏེ་ད་རྒྱབ་སྐྱོར་འདི་ནགས་ཚལ་ལས་ལེན་དོ་ཟེར་ཞུ་ནི། We requested the Forestry Department for strict monitoring in the designated harvest areas, but they said there is no enough manpower. Nonetheless, they sent two teams to monitor the areas, and we are grateful for that. གླིང་ག་ལུ་ཞུ་བ་ཕུལ་ཞིནམ་ལས་ར་ཏེ་རུང་ཁོང་གིས་དུས་ཅི་ང་བཅས་ལུ་ཏེ་རུང་སྡེ་ཚན་ཁག་གཉིས་གནང་ཡི་ཟེར་ཞུ་ནི་ལགས། Even Lunana is seeing an increasing number of illegal collectors over the years. According to local leaders, in 2022, there were 11 forestry and 15 army officials patrolling the area. But this time, there are only four forestry officials. The local leaders say that they see the highest number of illegal collectors once every 4 to 5 years, when the cordyceps yield is expected to be good, with about 800 illegal collectors entering their region. The local leaders also added that illegal collectors managed to enter their region despite officials on duty regularly patrolling the area. They said if not looked into, harvesters might end up harming each other physically. Lunana has reported such incidents. In May 2022, an illegal collector died after being hit by a stray bullet during a confrontation with officials on duty. In the same incident, an army official on patrol was also injured when he was hit with rocks by a group of people illegally collecting cordyceps. The local leaders also added that illegal collectors are not harvesting sustainably, which could affect the yield in the long run. Besides, several yak herders reportedly lost belongings from their tents, which they believe were stolen by the illegal collectors. They say it would be best if the authority concerned could send Desuups and army to patrol the area. The director of the Department of Forests and Park Services said there is not much the department can do regarding the matter. The director added that the harvesters seem to be unaware of the border demarcations for the collection sites. He said the department has been requesting the respective district land commission office to properly demarcate the harvest areas to avoid conflicts and confusion. ཏེ་ང་བཅས་ནགས་ཚལ་ལས་ཁུངས་ཀྱིས་འདི་ཟླཝ་གསུམ་གྱི་ནང་ལས་འབད་དགོ་ཟེར་ཞུ་ཡི། མ་འཐུ་བའི་སྔོན་མ་ལས་ཟླཝ་གཅིག་སྔོན་མ་ལས་མི་ཡར་ Our main responsibility is firstly to make sure that people are not harvesting before the agreed harvesting date. Secondly, it is to see whether people are following the sustainability practices, and thirdly, to make people leave on time. མི་ཚུ་ཚུ་ཧིང་སངས་ས་ལོག་རང་སོ་སོའི་ས་གོ་ནང་ལས་ཐོན་འགྱོ་ཡི་ག་མ་འགྱོ་ག་ད་ནི་འགན་ཁུར་འདི་ར་ཨ་ནི་ར་ཨིན། For the department, the director said that the bigger concern is the sustainability of the fungi. The department is advocating for sustainable practice since the yield of cordyceps has been decreasing over the years. The director said this could be because of climate change and the locals being illiterate and unaware of sustainability practices. For Phub Dorji, this is Tashi Dekar for BBS News. And in sports, in their first home match, Thimphu City FC secured a dominant 5-0 victory over BFF Academy at the Changlimithang Stadium today. Afeez from Thimphu City FC opened the scoring early on. Orgyen Wangchuck then delivered a perfect cross to double their lead. Thimphu City FC outplayed the visitors in the first half, going into the break with a two-goal advantage. In the second half, Afeez completed his hat-trick with two more goals and Orgyen added another, leading Thimphu City FC to a commanding 5-0 victory. With the win, Thimphu City FC now tops the league table with 6 points, while Dhaga United sit at the bottom, awaiting their first point. Tomorrow, Transport United FC will face RTC FC at the Changlimithang Stadium. The Bhutan Paralympic Committee celebrated the fifth Paralympic Festival at Changangkha Middle Secondary School in Thimphu today. This annual event aims to encourage children with disabilities to engage in sports from a young age. This year's festival highlights the potential and rights of children with disabilities to participate in sports and inspire them to excel. Changangkha Middle Secondary School is an inclusive school and has over 140 children with disabilities. During the festival, 10 para sports were showcased, with parents, teachers, and students learning how to bend the rules of the game so that everyone could play and have fun. The Bhutan Paralympic Committee, with support from the International Paralympic Committee, organized the event. The whole idea of bringing the Paralympic Festival into school is we want children to take up sports from very young age, so that later on, if they are interested, they can become a competitive athlete. And maybe in future, they might also take part in the Paralympic Games and represent the country. We play like this sports, we kinda feel strong and all to go to more future events. I'm kinda interested in basketball, football, and archery, and gun fight, and volleyball. And sometimes also table tennis if I don't know how to play. I just try once. During the event, the Special Olympics Asia Pacific, which aims to promote respect, inclusion, and human dignity for people with intellectual disabilities through sports, shared plans to expand the reach of Special Olympic Bhutan across the country. Currently, the Special Olympics Bhutan supports around 300 athletes with intellectual disabilities. So Special Olympics in Bhutan, in fact, has been in operation since 2009. It's done some fantastic work so far. And in fact, most recently, they sent a delegation to the Special Olympics World Summer Games in Berlin last year. We as Special Olympics Asia Pacific are here to grow the program, expand its reach, and work with a diverse set of partners and stakeholders to reach more individuals with intellectual disabilities within Bhutan. As of today, the Bhutan Paralympic Committee has four athletes actively representing Bhutan in para sports. This is Singye Dema for BBS News. Now a recap of the headlines. His Majesty the King arrives back in Thimphu from a week-long tour in the south. National policy for persons with disabilities under review to be integrated into other policies. And illegal cordyceps collectors increasing, local leaders call for more officials to patrol collection sites. And in the weather forecast from the NCHM, a well-marked low pressure formed in the southern Bay of Bengal on Thursday has intensified into a deep depression as of this morning over the east central Bay of Bengal. It is likely to continue to move northwards and intensify into a cyclonic storm towards this evening and further develop into a severe cyclonic storm tomorrow morning, crossing Bangladesh and West Bengal. Under the influence of the system, the centre forecast cloudy weather with light rain over the country from Monday evening till Tuesday, with moderate to heavy rainfall over southeastern and eastern parts of the country. Thunderstorms, lightning and gusty wind are also likely over the above regions. According to the centre, rainfall may trigger flash floods and landslides in isolated parts of the above region during the same period. And this is all we have from the newsroom today. For details and updates, visit our website bbs.bt, our Facebook page, YouTube, X and Instagram. Stay safe. Thank you for watching and goodbye. The Anti-Corruption Commission here reminds all ED-covered persons who have not filed annual asset declaration for the income year 2023 to file on or before 31st of May 2024. ED filed in June will be considered as a late declaration, while from 1st July onwards will be considered non-declaration of ED for the income year 2023. From the total of 25,475 registered declarants, only 22,430 declarants have filed assets declaration to date. While 3,068 declarants have not yet filed asset declaration, please be reminded that it is the responsibility of individuals to file ED timely and accurately. In case of your ED being returned for correction, ensure to make changes accordingly and resubmit it within 15 days from the date of return or on before the declaration deadline. Failing to file ED on time shall be levied penalty as per Section 38 of the Anti-Corruption Act of Bhutan 2011 and Sections 53 and 54 of the Asset Declaration Rules 2022. For assistance and queries, please contact the ED administrator of your agency or the Asset Declaration Management Division, ACC, at admd@acc.org.bt or 02337423. The Bhutan Telecom Limited invites e-tender from the small class contractors for the construction of chain link fencing at Nganglam Exchange. E-tender must be submitted online on 31st of May 2024 before 12 noon, and it will be opened on the same day at 2:30 PM in Eastern Regional Office, Samdrup Jongkhar. For details, please visit www.tender.bt or call 343434 or extension number 5003 or email at sonam.sangpo908@bt.bt. Bhutan Development Bank Limited informs the general public that the sale of movable and immovable properties, vehicles and land through public auction has been scheduled on 25th of June 2024 at 10:30 AM in the BDB Training Hall, Head Office, Thimphu. The registration for bidders will be open from 9 AM and closed by 10 AM. The interested bidders are requested to inspect properties if desired prior to auction, and the same will be auctioned on as is where is basis. The details of the properties to be auctioned are as follows. For detailed terms and conditions, please visit www.bdb.bt or contact Mr. Tashi Chophel, Legal Division, Head Office at 17922043 during office hours. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The Bhutan Development Bank invites sealed bids for the supply and delivery of cash sorting machine BPS C6. The detailed terms and conditions can be purchased from the procurement section during office hours from 18th of May to 17th of June 2024. The tender document must be submitted within 18th of June 2024 before 11 a.m. and it will be opened on the same day at 2:30 p.m. For further information, please call procurement section at 17421857 or 17690728 during office hour or email at procurement.mailinglist@bdb.bt. The TashiCell is delighted to announce the Eid-Tero Spectacular Giveaway. Recharge your number, TashiCell or BT, a minimum of Ngultrum 99 from Eid-Tero and stand a chance to win iPhone 15 128 for winner and Samsung A15 128 by 8 winner, Ngultrum 5,000 Eid-Tero cash and 777 data for four winners. It's that simple. And the winner will be randomly selected and announced live on 12th of June 2024. For more information, please visit the link www.tashicell.com/eidtero-spectacular-giveaway or call 7700. The Tsirang Damphu Municipal announces the Damphu Town plot owners to collect drum from municipal office as per the name list uploaded on www.tsirang.gov.bt during working days with immediate effect. Failing to collect within 30th of May 2024, the office shall not be held responsible for any lapses or misplacement of documents. For details, please contact municipal in charge at 17618386. For our Chingding food, orange marmalade and apple jam, we source all our raw materials locally. We work with local farms, farmers in getting our raw materials. All the ingredients are natural and we use very little preservatives and very low amount of sugar. It's very simple. Three ingredients: lemon juice, apple, and sugar. That also in the least amount as possible. So compared to other products, it will be a lot healthier option. We are BAFA certified, and additionally, we also have our ISO certifications in food safety and work safety. Our another certification is ISO environmental safety certification. སྐུ་གཟུགས་བཟང་པོ། You are watching Bhutan This Week, our weekly news magazine program with me, Kinzang Lhaden. Let's take a look at our top stories from the past 7 days. Prime Minister launches government's economic stimulus program. NCHM forecast hotter and wetter monsoon months ahead. And Jigme Palden Dorji, a Royal Bhutan Army lieutenant, summits the world's tallest mountain. Prime Minister Tshering Tobgay launched the government's 15 billion ngultrum economic stimulus program in the capital on the 18th of March. The economic stimulus program will be entirely supported by the Government of India. At the ceremony, the Indian ambassador Sudhakar Dalela announced the immediate release of the first tranche of 2.5 billion ngultrum for the economic stimulus program. The economic stimulus program aims to provide immediate economic relief by creating jobs, fostering new business and entrepreneurship opportunities, and enhancing skills training. During the launch, the Prime Minister said that Bhutan's economy remains fragile despite notable post-COVID-19 pandemic recovery efforts. While His Majesty and the government have averted the impact of the pandemic in our economy from becoming a full-blown crisis and given us renewed hope and breathing space, the reality today is that our economy remains vulnerable. It is weak, it is fragile. As such, we must correct this imminent crisis before our economy implodes. As we speak today, we are running out of time. The Prime Minister highlighted concerns about high unemployment and attrition rates and the tourism industry not yet recovering to pre-pandemic levels. The economic stimulus program aims to foster economic growth through low-interest loans and training programs. The program will also make subsidized loans available for farmers, agricultural enterprises, startups, and businesses under stress, as well as for youth education and home ownership. The Prime Minister also shared plans to promote movie industry in the country and provide training for journalists. To boost the tourism sector, the program includes plans for craft and night markets and the development of new tourism products and amenities. To further promote tourism, the Prime Minister said that Bhutan festivals will be organized in various Indian cities. Efforts will also be made to introduce new air connections to key markets in India and beyond, with potential subsidies from economic stimulus program. The economic stimulus plan is nothing short of a lifeline for our economy. As such, I urge everyone in government and in businesses to make full use of this opportunity, of this lifeline. On my part, I look forward to working closely with the private sector to ensure optimal use of this precious opportunity to the fullest extent. Meanwhile, the Indian ambassador reaffirmed the government of India's ongoing support for Bhutan's development. Through innovative measures, and some of these were highlighted by Honorable Lünchen in his remarks, the economic stimulus program is expected to increase domestic output and create employment opportunities, thus bolstering the attainment of macroeconomic objectives and propelling the economy towards a high growth trajectory. At the launch, the Prime Minister also announced the establishment of a dedicated economic stimulus program secretariat within the cabinet to oversee the effective implementation of all programs and activities. Karma Samten Wangda, BBS News. Meanwhile, during the launch of the economic stimulus program, the Prime Minister announced that the moratorium on commercial housing and hotel construction loans, as well as vehicle imports, will be lifted on July 1st and August 18th, respectively. According to the Prime Minister, the Royal Monetary Authority made this decision after observing improvements in the country's economy. The Ministry of Finance imposed a moratorium on the import of selected vehicles in 2022. The moratorium has since been extended three times. According to the Finance Ministry, the extensions were made to protect the country's foreign currency reserves. Figures from the central bank show that as of December last year, the total external reserve, which includes Indian rupees and monetary gold, was almost 600 million US dollars. Similarly, the moratorium on commercial housing and construction loans were implemented in June last year and was extended in January this year. Prime Minister Tshering Tobgay said that the Royal Monetary Authority has decided to lift these moratoriums considering the current economic situation in the country. The RMA decided to lift the moratorium because they believe the situation has improved. While there are still concerns to be aware of, it is important to understand that the moratoriums would not be lifted if there were significant risks involved. However, the Prime Minister clarified that the announcement does not mean that people can immediately begin ordering vehicles. ད་ལྟོ་ལས་ར་ཏེ་ང་བཅས་ཀྱིས་ཨོར་ཌར་པི་ལེསི་འབད་ད་པ་ཅིན་ནངས་པ་གནངས་ཚེ་ལྷོདཔ་ད་ལུ་ང་བཅས་ཀྱིས་མི་ཆོག། Vehicle imports will only be permitted after August 18th. This precaution is in place due to the possibility that import restrictions might be reimposed later on. Therefore, any orders for vehicles can only be placed starting from the 18th of August. ཨོར་ཌར་འབད་དགོ་རུང་ཨ་ནི་སྒང་འབད་ནི་མ་གཏོགས་ད་རེས་ལས་འབད་བ་ཅིན་ཏེ་མི་བཏུབ་ཟེར་ཞུ་ནི། He added that studies are currently underway to determine the number of vehicles Thimphu Thromde can accommodate. The Prime Minister said that the research aims to identify necessary plans and policies to manage the increased number of vehicles effectively. These studies, he said, will be completed before the moratorium is lifted. For Dechen Choden, this is Tashi Dekar for BBS News. The Impeachment Procedure Bill of Bhutan 2024 will be discussed in the upcoming parliament session. According to the National Assembly, the Law Review Task Force and the Office of the Attorney General recommended the new bill. The first session of the fourth parliament will start on the 9th of June. Impeachment Procedure Bill was once deliberated in the National Council during the third parliament. However, the National Council had to withdraw the bill after the National Assembly rejected, stating that not all provisions of the constitution are implemented. According to the Deputy Speaker of the National Assembly, the Impeachment Procedure Bill of Bhutan 2024 is based on the requirement of the constitution and upon the recommendation of the Law Review Task Force and the Office of the Attorney General. The Impeachment Procedure Bill is based on the Article 32 of the Constitution of Kingdom of Bhutan, that we are required to legislate the Impeachment Procedure Act if holder of the constitutional offices transgress into the rule of law or abrogate their oath, the parliament will have to take action. Similarly, the National Assembly will also discuss on the National Assembly Amendment Bill of Bhutan 2024. The House will also deliberate on the Budget Appropriation Bill for the fiscal year 2024 to 2025, the Supplementary Budget Appropriation Bill for the fiscal year 2023 to 2024, report on the draft 13 Five-Year Plan, and Air Services Agreement between the Royal Government of Bhutan and the State of Kuwait. The Prime Minister will present the State of the Nation report, including legislative plans and priorities of the government during the joint sitting of Parliament. Similarly, the Public Accounts Committee will present its review reports of the Annual Audit Report 2022 to 2023 and the Annual Audit Reports from 2010 to 2022. This is Tashi Dekar for BBS News. Namling and Durdari bridges in Mongar will undergo major reconstruction with the support from the Japan International Cooperation Agency, JICA. JICA will provide nearly 870 million ngultrum for the reconstruction of these two bridges. The grant agreement was signed between JICA and the Ministry of Finance on Monday. According to the Department of Surface Support, the reconstruction will improve the connection between Trashigang and Thimphu highways, reducing travel time by 4 hours from about 16 to 12 hours. The new Namling Bridge will be upgraded to a steel truss bridge for better stability. Likewise, the Durdari Bridge will be redesigned with increased safety and durability. Both bridges will also undergo widening and paving and become two-lane bridges with increased width. In addition, slope protection measures will be added for additional safety. The target for the department under the 13 plan is to shorten the travel distance on the primary highway from Thimphu to Trashigang. So our overall objective is to reduce the travel time from Thimphu to Trashigang within 12 hours. So these two bridges are very critical, very important on this primary national highway. Currently, Namling and Durdari have temporary Bailey bridges capable of supporting 30 tons and 24 tons respectively. Currently, for example, under the Comprehensive National Development Plan, our vehicles take on average about 30 kilometers per hour. But with this improvement in bridges and the improvement on the road highways, we feel that the speed can be increased to 40 kilometers per hour. A total of 26 bridges have been constructed across the country's national highways through the grant aid scheme. In addition, during the same event, a grant agreement was signed for a project on human resource development scholarship. The grant will support nine master's courses and one PhD course at higher educational institutions in Japan. The grant support of 1.28 million ngultrum will be extended from April next year till December 2031. Samten Dolkar, BBS News. The country is likely to experience a slightly hotter summer with more rainfall this year, according to the National Centre for Hydrology and Meteorology's outlook for rainfall and temperature. Rainfall will be slightly more than normal this monsoon, that is between June and September. Normal rainfall and temperature refer to the average rainfall and temperature recorded over the last 27 years. The National Centre for Hydrology and Meteorology presented the forecast to officials from various stakeholders during its 10th National Climate Outlook Forum in the capital today. The average temperature from June to September is also likely to be slightly above normal. Factors is something called the El Niño Southern Oscillations, or ENSO. And the current state is neutral, but we are forecasting it to become La Niña state in this summer. So because of that, it can enhance the monsoon winds and cause more rain than normal. But of course, these factors can always change. Sometimes it won't come as early as we think of it. So in that case, we will update our outlook as much as we can. The astrological outlook from the Pangri Zampa College of Astrology was also presented during the forum. There are similar predictions with the forecast from the Pangri Zampa College of Astrology, predicting storms and heavier rainfall in the northern parts of the country. བསོད་ནམས་ཀྱི་ཞིང་ལ་ཚུ་ཡང་གནམ་མེད་ས་མེད་ལེགས་ཤོམ་འབྱུང་འོང་ཟེར་ཨིན་པས། The forecast predicts that the agriculture yields will be bountiful. However, it is also likely to have more contagious diseases. For this, we recommend performing Kurim and citing prayers to avoid the risk. ཏེ་ང་བཅས་ར་འགོ་བའི་གནས་ཚུལ་ལས་ད་འཛེམ་ཚུགས་ཟེར་ཞུ་ནི། Last year, the country experienced a slightly hotter summer with less rainfall than average. The annual average rainfall during last monsoon was almost 1,800 millimeters. The center prepares annual forecasts with inputs from global and regional prediction centers and national climate data. Namgay Dem, BBS News. Trans fat is considered the worst type of fat to eat. A research on trans fat by the Health Ministry last year found a need for policy and establishment of multi-sectoral task force for reduction of trans fat in food products and oils. The research on landscape analysis of trans fatty acid in Bhutan found that Bhutanese continue to consume products containing trans fat and are unaware of it. High intake of trans fat increases the risk of getting non-communicable diseases. The Health Ministry, as per recommendation of the research, is drafting a multi-sectoral strategy to reduce trans fat consumption in the country. Human body requires fat. There are good fats which lower cholesterol levels. However, unsaturated fatty acid that is commonly found in packaged food, baked goods, cooking oils, and fried food increases risk of getting heart-related diseases. There are PUFA and MUFA, polyunsaturated fatty acid and monounsaturated fatty acid. These are actually required by our body for, it is actually beneficial for our body, whereas trans fatty acid, this is not so good. The World Health Organization's recommendation for adults is to limit consumption of trans fat to less than 1% of total energy intake. So people should be looking into the labels while they are purchasing oils and fat. However, the research states that Bhutanese do not check label and that more than 85% of people are not aware of trans fat. He added that people are more concerned about the price and expiry dates of the product. The research found that edible oils like pangtse makhu, mustard oil, and olive oil are healthier options, but most Bhutanese consume soybean oil. Moreover, the locally produced products lack proper labeling. For our citizen, I think we should produce our oils over here la. ད་རེས་ནངས་པ་གི་འདི These days, it is different. In the old days, we used to prefer the locally produced mustard oil. Currently, we do not know how the imported oils are made. ངོ་མ་སྦེ་མཐོང་ནི་མིན་འདུག་པ་ལགས། The research also recommends setting up laboratory testing in the country to test trans fat content in food and oils, creating awareness on ill health effect of consumption of trans fat, and discussing among stakeholders on plans to limit trans fat intake. The Health Ministry's multi-sectoral strategy will also include creating awareness, taxation, and proper labeling, among others. The strategy is expected to be ready in 6 months. For Tenzin Lodey Gyeltshen, this is Sonam Yuden for BBS News. A recent study conducted by a drungtsho or a traditional medicine doctor at the National Traditional Medicine Hospital has found that eczema, locally known as langshu, can be effectively treated using a combination of herbal purgation and application of herbal medicine pastes. The research is a part of the first Bhutan Psoric Journal launched by the Faculty of Traditional Medicine at the first National Psoric Conference. The Health Minister launched the journal on the 17th of May. Eczema is a skin disease which includes symptoms like itching, thickening of lather, and darkening of the skin. According to the research, the purgation treatment involves giving an oral medication that induces diarrhea, thereby flushing out the impurities which cause eczema. Additionally, applying herbal pastes on the affected skin helps reduce the severity of eczema symptoms. This was studied by Singye Wangmo, a drungtsho at the National Traditional Medicine Hospital. ཕ་ཁོ་གི་ནད་གཞི་ནདཔ་འདི་ལེ་ཤ་ར་ཅིག་ཁོ་རྐྱབ་དོ། དེ་འབདཝ་ད་ལུ་འདི་གིས་དྲག་ཡི་ག་མ་དྲག་ག་ཅིག། We treat a lot of patients with skin disease in the traditional hospital, but there is no concrete report about how effective it is. Therefore, I decided to study the treatment's effectiveness by using international standard equipment. My finding resulted in eczema being able to be treated within 2 to 3 weeks through the process of purgation and applying herbal paste. ད་ལྟོ་གི་ཞིབ་འཚོལ་གྱི་གྲུབ་འབྲས་འདི་ཏེ་དྲག་སྦེ་ཐོན་ཡི་ཟེར་ཞུ་ནི་ལགས། The Health Ministry reported skin disorders as the second leading cause of morbidity seen across hospitals in the country and one of the top 10 diseases treated at the National Traditional Medicine Hospital. She added that eczema is believed to be caused by a person's weak immune system and that it is not contagious. The research on eczema, which is a part of the Bhutan Psoric Journal, aims to educate the public on the effectiveness of traditional medicines in treating common diseases. There are five other research findings published in the journal on the effectiveness of traditional medicine. ཞིབ་འཚོལ་རྐྱབ་སྟེ་གི་སྦེ་ཏེ་ང་བཅས་རྩོམ་སྒྲིག་འབདཝ་འབད་ནི་དེ་གིས་ད་ནི་ང་བཅས་དང་པ་ར་ཏེ་སློབ་སྦྱོང་པ་ཚུ་ལུ་དེ་ལས་ཏེ་ང་བཅས་ཀྱིས། The journal requires a lot of research and findings, so it will firstly benefit the researchers themselves to understand more about the herbs and medicines. ང་བཅས་ཀྱིས་གསརཔ་ག་དེ་སྦེ་འགྱོ་འགྱོཝ་ཨིན་ན། ཧེ་མ་གི་སྨན་འདི་གུ་འབད་ཞིནམ་ད་ལྟོ་གི་ཏེ་སྨན། Secondly, it will help the people to understand the evolution of medicines in the modern world. ག་དེ་སྦེ་ཕན་འདུག་ག་ད་ཚུ་ལུ་ང་བཅས་ག་ར་ཏེ་དེ་ལེགས་ཤོམ་སྦེ་ཧ་གོ་ཚུགས་ཞུ་ནི་ཨིན། He added that the journal will help preserve the usage and importance of traditional medicines in the country. The two-day conference also includes presentations of similar reports and findings on traditional medicines. The journal, which used to be called the Menjong Sorig Journal, was first published in 2006. The faculty plans to publish the journal annually. Namgay Dem, BBS News. The time-bound bench of the judiciary passed verdicts for 29 commercial and 61 civil cases involving 38-year-old Phajo Nidup on Monday. According to the verdicts, Phajo Nidup will have to restitute almost 1 billion ngultrum to various financial institutions and private individuals. The civil cases involve credit and liabilities owed by Phajo Nidup to multiple private individuals. The verdict state that Phajo Nidup owes almost 350 million ngultrum to private individuals. This amount does not include the amounts Phajo Nidup owes from previous judgments that are still not paid. Similarly, private individuals owe over almost 40 million ngultrum to Phajo Nidup. Meanwhile, the commercial cases involve Phajo Nidup's debts to financial institutions, which amount to over 650 million ngultrum. This amount includes principal and interest payment support extended during the COVID-19 pandemic. Meanwhile, to recover the amount and hold banks, bank employees, and other involved officials accountable, interest and penalties of almost 130 million ngultrum will be recovered from them. The banks were also held responsible for failing to oversee such incidents. Phajo Nidup was given loans between 2013 and 2019. The time-bound bench has instructed the banks to auction Phajo Nidup's mortgaged properties based on current market value when the appeal period ends. On the other hand, banks, bank employees, and officials involved from other agencies in Phajo's cases were given a reasonable time to pay back the amount. According to the judgments, Phajo Nidup has 25 individual and joint land registration certificates in his name. Additionally, Phajo Nidup has 35 properties in the name of other individuals purchased by him. The time-bound bench of the judiciary was established through an executive order from the Supreme Court in September of last year for cases involving Phajo Nidup. Within a period of over 1.5 years, the bench heard a total of 104 cases. The bench passed 17 criminal case judgments in March of this year. Kinzang Lhaden, BBS News. Jigme Pelden Dorji becomes the first Bhutanese to summit Mount Everest, the tallest mountain in the world. The 24-year-old marked the historic moment at 9:30 a.m. Nepal time on Monday morning. Jigme is expected to be back in the country soon. Jigme Pelden Dorji started the final lap towards the summit on Thursday before midnight from the base camp. On the journey, he is accompanied by his personal guide Chakra Rai, commonly known as Sherpa in the mountaineering community. BBS could not get in touch with Jigme Pelden Dorji today as he is moving towards Camp 2. However, Jigme left a message on his social media platform thanking his well-wishers in Bhutan before he started the final push. Hello everyone, this is Chakra Dai. He is my personal guide. So we are about to move for the summit push, and I'm really grateful for all your blessings. And Chakra Dai will be with me till the top and till we reach back safely at the base camp. So Chakra Dai, we'll do good. Yes. Positive mind. All the best. All the best. དཔལ་ལྡན་འབྲུག་པ་ལྷ་རྒྱལ་ལོ། Going by the dates, it took Jigme 3 days and 4 nights to reach the summit. Generally, every climber has to ascend four different camps after the base camp, cross the death zone and the Hillary Step before reaching the summit point. According to the sources BBS talked to, the weather was quite harsh before the summit, yet Jigme pushed towards it. There are two ways to summit Mount Everest, one from the northeast in Tibetan Autonomous Region and the other route is from the southeast in Nepal. Jigme summited the peak from the southeast route. According to Nyima Nuru Sherpa, the president of the Mountaineering Association of Nepal, Jigme is the only Bhutanese to have successfully reached the summit point. On average, summiting Everest and returning spans around 2 months. Jigme left the country on the 10th of last month and reached the base camp on the 19th of April. Before leaving for the summit, Jigme underwent training for around 6 months. For Devika Pradhan, Phupkhem, BBS News. That is all we have in this week's edition of Bhutan This Week. Until next time, this is Kinzang Lhaden saying goodbye. takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, you're watching the English segment of the BBS News with Kezang Wangmo. Let's take a look at today's headlines. His Majesty the King arrives back in Thimphu from a week-long tour in the south. National policy for persons with disabilities under review to be integrated into other policies. And illegal cordyceps collectors increasing, local leaders call for more officials to patrol collection sites. His Majesty the King arrived back in Thimphu today after concluding a royal tour of the southern dzongkhags. His Majesty visited Phuentsholing, Samtse, Gelephu and Tsirang during the week-long tour. During the tour, His Majesty granted audiences to Desuups being trained at Samtse and Gelephu in various training centers for the 64th batch Desuung training program. His Majesty also granted audiences to groups of people from various sections of society in different dzongkhags, sharing with them the ongoing work on Gelephu Mindfulness City. Thousands of devotees attended the week-long seventh annual Moenlam Chenmo of Thimphu at Kuensel Phodrang. The prayer ceremony concluded today with the Green Tara empowerment. The Laytshog Lopen of the Central Monastic Body presided over the ceremony. The Thimphu Dzongkhag, in collaboration with the Central Monastic Body, organized the prayer ceremony. ད་རེས་ཀྱི་དབང་འདི་འབད་བ་ཅིན་སྒྲོལ་ལྗང་གི་དབང་ཨིན། སྒྲོལ་ལྗང་འདི་ལུ་བརྟེན་ཏེ་གིས་སྦེ་ང་བཅས་ཆ་ཁྱབ་ལུ་ག་ཅི་ཕན་ཡི་གི་ནུས་པ་ཡོད་ག་ཟེར་བ་ཅིན་དབང་འདི་ཞུ་བ་ཅིན་ང་བཅས་དང་པ་ར་དགོཔ་འདི་ཚེ་ཨིན་ལགས། Today's empowerment is the Green Tara empowerment. The reasons why the Green Tara empowerment is very important are, firstly, for longevity and secondly, for wealth. Furthermore, one can ultimately attain nirvana with Green Tara's empowerment and blessings. Additionally, it helps to overcome the eight fears and to be born into the realm of Buddha Avalokiteshvara. གོ་འཕང་ཐོབ་དགོ་དེ་འབད་ས་ཅིག་རུང་ཏེ་ད་རྗེ་བཙུན་སྒྲོལ་མ་ལུ་གསོལཝ་བཏབ་སྟེ་འབད་བ་ཅིན་དེ་གི་དབང་དང་བྱིན་རླབས་ཐོབ་པ་ཅིན་ཏེ་དེ་ལས་ད་ཐོབ་ཚུགས་ཟེར། The National Policy for Persons with Disabilities was endorsed in 2019 with the erstwhile Gross National Happiness Commission, or GNHC, as its custodian. However, the implementation of the policy became unclear after the GNHC dissolved in 2022. BBS learned that the policy is now being reviewed by the Office of the Cabinet Affairs and Strategic Coordination as part of its policy consolidation and harmonization project, where nearly 50 policies are being reviewed. The Cabinet Secretariat said the disability policy will be integrated into other related policies to enhance implementation and make it more dynamic. The National Policy for Persons with Disabilities 2019 is a comprehensive policy that intends to address challenges faced by persons with disabilities. The policy intends to enhance coordination among stakeholders to create equality and an inclusive society. According to its action plan, the policy shall be reviewed every 5 years and revised if necessary. Further, the lead agency is responsible for annual monitoring and evaluation of related plans and programs. However, according to the stakeholders, there is no lead agency as of now after the GNHC dissolved. When the GNHC was dissolved, then there was not really a lead agency to, you know, like, monitor and then follow up on the implementation of the policies, provision of the policies lah. So now I think if the government, you know, maybe if they can identify a relevant agency or the ministry to look after the fulfillment of those provisions in the policy, that would be also much help, and it would really, you know, help ease the challenges faced by persons with disabilities in our country as of now. All of us OPDs are very concerned because we are doing our level best to advocate on the rights that are covered by, you know, the policy and then the services that should be in place and all that. But now we don't know who to go to. BBS learned that the National Policy for Persons with Disabilities 2019 will be integrated into other policies after the Office of the Cabinet Affairs and Strategic Coordination completes policy consolidation and harmonization project. The office said that it has been working on the project for over 6 months. Of the close to 50 policies being reviewed as part of the project, about four policies are related to social protection concerning persons with disabilities, elderly citizens, and children, among others. After reviewing, the Cabinet Secretariat expects to integrate the policies to create a more coherent, inclusive, and effective policy framework and enhance implementation. According to the 2017 Population and Housing Census of Bhutan, over 15,000 individuals are living with some form of disabilities in the country. Of the total, over 8,000 are female, while over 7,000 are male. In addition, over 3,000 persons with disabilities reside in urban areas and over 12,000 live in rural areas. Besides the National Policy for Persons with Disabilities, relevant stakeholders called for a social protection policy to support people living with disabilities. Social protection is a set of policies and programs designed to reduce and prevent poverty and vulnerability. People with severe disabilities face the challenge of not being able to earn an income. They also need a caregiver to attend to them 24/7. This further affects the family's income as the caregiver cannot go to work. When a child with a disability is born in the family, the whole family becomes disabled. And one of the things that takes a direct hit is your ability to earn la. Now, to share my own story, I was in the civil service and I had to resign after my son was born, and I realized that nobody could take care of him the way I could. So we lost one source of income. There's so many like that la. When we plan and design programs, I think when people have mild to moderate disability, they can somehow, you know, come forward and avail the opportunities. But for those with severe disabilities, it's very difficult for them to come forward and avail the services, even if there is opportunity for them la. So for them, I think the social welfare scheme plays an important role, and that would be of much assistance and help in terms of sustaining their livelihood la. The Cabinet Secretariat plans to strengthen social protection system, including providing targeted interventions such as creating livelihood and employment opportunities for the persons with disabilities. Additionally, inclusive schools for persons with disabilities will be expanded to 120 schools across the country. Currently, there are over 40 inclusive schools for persons with disabilities in the country. The government has also allocated 2 billion ngultrum for the implementation of a new social protection system for welfare of the vulnerable groups in the 13th Five-Year Plan. 13th Five-Year Plan also includes initiatives to develop 10 cluster hospitals with disability-friendly features by 2029 to empower the vulnerable groups of the country. With camera person Phup Tashi, this is Kinzang Lhaden for BBS News. Thimphu police are investigating the alleged murder of a 13-year-old girl. They received a missing persons report around 8 p.m. on Thursday. The girl had reportedly left for Dechephu Lhakhang alone in the morning and did not return. Her body was discovered yesterday at around noon along the Pamtso Dechencholing road. Police suspect foul play as the body was found with strangulation marks around the neck. The body has been sent to the National Referral Hospital in Thimphu for a post-mortem examination. The police are expecting the report in the coming week. As the Loden Foundation marked its 25th Foundation Day yesterday, it unveiled new initiatives including a short-term education loan scheme, culture web source development, and a declaration of enterprise scale-up fund. Through the initiative, the foundation reaffirms its commitment to another 25 years and beyond of impactful service. The Loden Foundation is a registered civil society organization established in 1999 to foster a happy society through the promotion of education, social entrepreneurship, and culture and tradition. During the celebration, the foundation also unveiled its revamped website. The website will have AI integration and will be able to take in live feedback from people. Unlike in the past, the new website will enable online application for scholarships, education loans, and entrepreneur grants. Donations to the Loden Foundation can also be done on the new website. So all this website that is under the Loden Foundation will be integrated together ཟེར་ཞུ་ནི་སྦེ་ལགས། So when it comes to the new education loan, we provide loan per semester or the per academic year without collateral, and then it is interest free ཟེར་ཞུ་ནི་ལགས། The short-term education loan scheme amounting to 300,000 ngultrum per academic year is meant for people who cannot get loans for higher education. It is a collateral and interest-free loan. Similarly, declaration of Enterprise Scale-Up Fund, a part of the Loden Entrepreneurship Program, will provide further financial support to Loden entrepreneurs who cannot get loans from the banks. Currently, the Loden Entrepreneurship Loan gives up to 1.5 million ngultrum to entrepreneurs. The foundation also launched the Culture website source development, which will have open access to various photographic archives, digitized manuscript, and recorded oral cultures, among others. We have that intangible culture heritage that with the Loden. So in order to provide access to all the information to the public as well as to the researcher la. So that's where, like, the Loden culture website has been launched ཟེར་ཞུ་ནི། Till date, the Loden Foundation has helped more than 200 children from low-income families, overseen over 800 graduations from its five early learning centers, and granted nearly 100 youth scholarships. For Tenzin Loday Gyalson, this is Sherab Dorji, BBS News. Around this time of the year, people residing in the high altitude areas of the country begin collecting cordyceps. However, they continue to face competition from illegal collectors. Despite forestry and army officials patrolling the areas, locals say the number of unlawful collectors has increased, with numbers reaching up to 800 when the yield is good. They are more concerned this time as the number of forestry and army officials patrolling the sites has decreased this year. After the government legalized harvesting of cordyceps in 2004, people of the gewogs with designated collection sites go to collect the prized fungi every year between April and August. However, they are unable to harvest the fungi completely in their respective areas due to the growing number of illegal collectors over the years. ཚུལ་མིན་གྱི་ཐོག་ལས་འཛུལ་མི་གི་མི་ངོམ་ལྟ་རྟོག་འབད་ནི་གི་དོན་ལུ་ཏེ་ང་བཅས་ཁ་ཐུག་ལས་ཏེ་ད་རྒྱབ་སྐྱོར་འདི་ནགས་ཚལ་ལས་ལེན་དོ་ཟེར་ཞུ་ནི། We requested the Forestry Department for strict monitoring in the designated harvest areas, but they said there is no enough manpower. Nonetheless, they sent two teams to monitor the areas, and we are grateful for that. ཞུ་བ་ཕུལ་ཞིནམ་ལས་ར་ཏེ་རུང་ཁོང་གིས་དུས་ཅི་ང་བཅས་ལུ་ཏེ་རུང་སྡེ་ཚན་ཁག་གཉིས་གནང་ཡི་ཟེར་ཞུ་ནི་ལགས། Even Lunana is seeing an increasing number of illegal collectors over the years. According to local leaders, in 2022, there were 11 forestry and 15 army officials patrolling the area. But this time, there are only four forestry officials. The local leaders say that they see the highest number of illegal collectors once every 4 to 5 years, when the cordyceps yield is expected to be good, with about 800 illegal collectors entering their region. The local leaders also added that illegal collectors managed to enter their region despite officials on duty regularly patrolling the area. They said if not looked into, harvesters might end up harming each other physically. Lunana has reported such incidents. In May 2022, an illegal collector died after being hit by a stray bullet during a confrontation with officials on duty. In the same incident, an army official on patrol was also injured when he was hit with rocks by a group of people illegally collecting cordyceps. The local leaders also added that illegal collectors are not harvesting sustainably, which could affect the yield in the long run. Besides, several yak herders reportedly lost belongings from their tents, which they believe were stolen by the illegal collectors. They say it would be best if the authority concerned could send Desuups and army to patrol the area. The director of the Department of Forests and Park Services said there is not much the department can do regarding the matter. The director added that the harvesters seem to be unaware of the border demarcations for the collection sites. He said the department has been requesting the respective district land commission office to properly demarcate the harvest areas to avoid conflicts and confusion. ཏེ་ང་བཅས་ནགས་ཚལ་ལས་ཁུངས་ཀྱིས་འདི་ཟླཝ་གསུམ་གྱི་ནང་ལཱ་འབད་དགོ་ཟེར་ཞུ་ཡི། མ་འཐུ་བའི་སྔོན་མ་ལས་ཟླཝ་གཅིག་སྔོན་མ་ལས་མི་ཡར། Our main responsibility is firstly to make sure that people are not harvesting before the agreed harvesting date. Secondly, it is to see whether people are following the sustainability practices, and thirdly, to make people leave on time. མི་ཚུ་ཚུ་ཧིང་སངས་ས་ལོག་རང་སོ་སོའི་ས་གོ་ནང་ལས་འཐོན་འགྱོ་ཡི་ག་མ་འགྱོ་ག་ད་ནི་འགན་ཁུར་འདི་ར་ཨ་ནི་ར་ཨིན། For the department, the director said that the bigger concern is the sustainability of the fungi. The department is advocating for sustainable practice since the yield of cordyceps has been decreasing over the years. The director said this could be because of climate change and the locals being illiterate and unaware of sustainability practices. For Phub Dorji, this is Tashi Dekar for BBS News. And in sports, in their first home match, Thimphu City FC secured a dominant 5-0 victory over BFF Academy at the Changlimithang Stadium today. Afeez from Thimphu City FC opened the scoring early on. Orgen Wangchu then delivered a perfect cross to double their lead. Thimphu City FC outplayed the visitors in the first half, going into the break with a two-goal advantage. In the second half, Afeez completed his hat-trick with two more goals and Orgen added another, leading Thimphu City FC to a commanding 5-0 victory. With the win, Thimphu City FC now tops the league table with 6 points, while Dhaga United sit at the bottom, awaiting their first point. Tomorrow, Transport United FC will face RTC FC at the Changlimithang Stadium. The Bhutan Paralympic Committee celebrated the fifth Paralympic Festival at Changangkha Middle Secondary School in Thimphu today. This annual event aims to encourage children with disabilities to engage in sports from a young age. This year's festival highlights the potential and rights of children with disabilities to participate in sports and inspire them to excel. Changangkha Middle Secondary School is an inclusive school and has over 140 children with disabilities. During the festival, 10 para sports were showcased, with parents, teachers, and students learning how to bend the rules of the game so that everyone could play and have fun. The Bhutan Paralympic Committee, with support from the International Paralympic Committee, organized the event. The whole idea of bringing the Paralympic Festival into school is we want children to take up sports from very young age, so that later on, if they are interested, they can become a competitive athlete. And maybe in future, they might also take part in the Paralympic Games and represent the country. We play like this sports, we kinda feel strong and all to go to more future events. I'm kinda interested in basketball, football, and archery, and gun fight, and volleyball. And sometimes also table tennis if I don't know how to play. I just try once. During the event, the Special Olympics Asia Pacific, which aims to promote respect, inclusion, and human dignity for people with intellectual disabilities through sports, shared plans to expand the reach of Special Olympic Bhutan across the country. Currently, the Special Olympics Bhutan supports around 300 athletes with intellectual disabilities. So Special Olympics in Bhutan, in fact, has been in operation since 2009. It's done some fantastic work so far. And in fact, most recently, they sent a delegation to the Special Olympics World Summer Games in Berlin last year. We as Special Olympics Asia Pacific are here to grow the program, expand its reach, and work with a diverse set of partners and stakeholders to reach more individuals with intellectual disabilities within Bhutan. As of today, the Bhutan Paralympic Committee has four athletes actively representing Bhutan in para sports. This is Singye Dema for BBS News. Now a recap of the headlines. His Majesty the King arrives back in Thimphu from a week-long tour in the south. National policy for persons with disabilities under review to be integrated into other policies. And illegal cordyceps collectors increasing, local leaders call for more officials to patrol collection sites. And in the weather forecast from the NCHM, a well-marked low pressure formed in the southern Bay of Bengal on Thursday has intensified into a deep depression as of this morning over the east central Bay of Bengal. It is likely to continue to move northwards and intensify into a cyclonic storm towards this evening and further develop into a severe cyclonic storm tomorrow morning, crossing Bangladesh and West Bengal. Under the influence of the system, the centre forecasts cloudy weather with light rain over the country from Monday evening till Tuesday, with moderate to heavy rainfall over southeastern and eastern parts of the country. Thunderstorms, lightning and gusty wind are also likely over the above regions. According to the centre, rainfall may trigger flash floods and landslides in isolated parts of the above region during the same period. And this is all we have from the newsroom today. For details and updates, visit our website bbs.bt, our Facebook page, YouTube, X and Instagram. Stay safe. Thank you for watching and goodbye. Anti-Corruption Commission here reminds all ED covered persons who have not filed annual asset declaration for the income year 2023 to file on or before 31st of May 2024. ED filed in June will be considered as a late declaration, while from 1st July onwards will be considered non-declaration of ED for the income year 2023. From the total of 25,475 registered declarants, only 22,430 declarants have filed assets declaration to date, while 3,068 declarants have not yet filed asset declaration. Please be reminded that it is the responsibility of individuals to file ED timely and accurately. In case of your ED being returned for correction, ensure to make changes accordingly and resubmit it within 15 days from the date of return or on before the declaration deadline. Failing to file ED on time shall be levied penalty as per Section 38 of the Anti-Corruption Act of Bhutan 2011 and Sections 53 and 54 of the Asset Declaration Rules 2022. For assistance and queries, please contact the ED administrator of your agency or the Asset Declaration Management Division, ACC, at admd@acc.org.bt or 02337423. The Bhutan Telecom Limited invites e-tender from the small class contractors for the construction of chain link fencing at Nganglam Exchange. E-tender must be submitted online on 31st of May 2024 before 12 noon, and it will be opened on the same day at 2:30 PM in Eastern Regional Office, Samdrup Jongkhar. For details, please visit www.tender.bt or call 343434 or extension number 5003 or email at sonam.sangpo908@bt.bt. Bhutan Development Bank Limited informs the general public that the sale of movable and immovable properties, vehicles and land through public auction has been scheduled on 25th of June 2024 at 10:30 AM in the BDB Training Hall, Head Office, Thimphu. The registration for bidders will be open from 9 AM and closed by 10 AM. The interested bidders are requested to inspect properties if desired prior to auction, and the same will be auctioned on as is where is basis. The details of the properties to be auctioned are as follows. For detailed terms and conditions, please visit www.bdb.bt or contact Mr. Tashi Chophel, Legal Division, Head Office at 17922043 during office hours. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The Bhutan Development Bank invites sealed bids for the supply and delivery of cash sorting machine BPS C6. The detailed terms and conditions can be purchased from the procurement section during office hours from 18th of May to 17th of June 2024. The tender document must be submitted within 18th of June 2024 before 11 AM, and it will be opened on the same day at 2:30 PM. For further information, please call procurement section at 17421857 or 17690728 during office hour, or email at procurement.mailinglist@bdb.bt. The TashiCell is delighted to announce the eTiro Spectacular Giveaway. Recharge your number, TashiCell or BT, a minimum of Ngultrum 99 from eTiro and stand a chance to win iPhone 15 128 for winner and Samsung A15 128 by 8 winner, Ngultrum 5,000 eTiro cash and 777 data for four winners. It's that simple, and the winner will be randomly selected and announced live on 12th of June 2024. For more information, please visit the link www.tashicell.com/etiro-spectacular-giveaway or call 7700. The Tsirang Damphu Municipal announces the Damphu Town plot owners to collect drum from municipal office as per the name list uploaded on www.tsirang.gov.bt during working days with immediate effect. Failing to collect within 30th of May 2024, the office shall not be held responsible for any lapses or misplacement of documents. For details, please contact municipal in charge at 17618386. For our Chuniding Food orange marmalade and apple jam, we source all our raw materials locally. We work with local farms, farmers in getting our raw materials. All the ingredients are natural, and we use very little preservatives and very low amount of sugar. It's very simple. Three ingredients: lemon juice, apple, and sugar. That also in the least amount as possible. So compared to other products, it will be a lot healthier option. We are BAFA certified, and additionally, we also have our ISO certifications in food safety and work safety. Our another certification is ISO environmental safety certification. Kuzuzangpo, you are watching Bhutan This Week, our weekly news magazine program with me, Kinzang Lhaden. Let's take a look at our top stories from the past 7 days. Prime Minister launches government's economic stimulus program. NCHM forecast hotter and wetter monsoon months ahead. And Jigme Palden Dorji, a Royal Bhutan Army lieutenant, summits the world's tallest mountain. Prime Minister Tshering Tobgay launched the government's 15 billion ngultrum economic stimulus program in the capital on the 18th of March. The economic stimulus program will be entirely supported by the Government of India. At the ceremony, the Indian ambassador Sudhakar Dalila announced the immediate release of the first tranche of 2.5 billion ngultrum for the economic stimulus program. The economic stimulus program aims to provide immediate economic relief by creating jobs, fostering new business and entrepreneurship opportunities, and enhancing skills training. During the launch, the Prime Minister said that Bhutan's economy remains fragile despite notable post-COVID-19 pandemic recovery efforts. While His Majesty and the government have averted the impact of the pandemic in our economy from becoming a full-blown crisis and given us renewed hope and breathing space, the reality today is that our economy remains vulnerable. It is weak, it is fragile. As such, we must correct this imminent crisis before our economy implodes. As we speak today, we are running out of time. The Prime Minister highlighted concerns about high unemployment and attrition rates and the tourism industry not yet recovering to pre-pandemic levels. The economic stimulus program aims to foster economic growth through low-interest loans and training programs. The program will also make subsidized loans available for farmers, agricultural enterprises, startups, and businesses under stress, as well as for youth education and home ownership. The Prime Minister also shared plans to promote movie industry in the country and provide training for journalists. To boost the tourism sector, the program includes plans for craft and night markets and the development of new tourism products and amenities. To further promote tourism, the Prime Minister said that Bhutan festivals will be organized in various Indian cities. Efforts will also be made to introduce new air connections to key markets in India and beyond, with potential subsidies from economic stimulus program. The economic stimulus plan is nothing short of a lifeline for our economy. As such, I urge everyone in government and in businesses to make full use of this opportunity, of this lifeline. On my part, I look forward to working closely with the private sector to ensure optimal use of this precious opportunity to the fullest extent. Meanwhile, the Indian ambassador reaffirmed the government of India's ongoing support for Bhutan's development. Through innovative measures, and some of these were highlighted by Honorable Lünchen in his remarks, the economic stimulus program is expected to increase domestic output and create employment opportunities, thus bolstering the attainment of macroeconomic objectives and propelling the economy towards a high growth trajectory. At the launch, the Prime Minister also announced the establishment of a dedicated Economic Stimulus Program Secretariat within the Cabinet to oversee the effective implementation of all programs and activities. Karma Samten Wangda, BBS News. Meanwhile, during the launch of the economic stimulus program, the Prime Minister announced that the moratorium on commercial housing and hotel construction loans, as well as vehicle imports, will be lifted on July 1st and August 18th, respectively. According to the Prime Minister, the Royal Monetary Authority made this decision after observing improvements in the country's economy. The Ministry of Finance imposed a moratorium on the import of selected vehicles in 2022. The moratorium has since been extended three times. According to the Finance Ministry, the extensions were made to protect the country's foreign currency reserves. Figures from the central bank show that as of December last year, the total external reserve, which includes Indian rupees and monetary gold, was almost 600 million US dollars. Similarly, the moratorium on commercial housing and construction loans were implemented in June last year and was extended in January this year. Prime Minister Tshering Tobgay said that the Royal Monetary Authority has decided to lift these moratoriums considering the current economic situation in the country. The RMA decided to lift the moratorium because they believe the situation has improved. While there are still concerns to be aware of, it is important to understand that the moratoriums would not be lifted if there were significant risks involved. However, the Prime Minister clarified that the announcement does not mean that people can immediately begin ordering vehicles. ད་ལྟོ་ལས་ར་ཏེ་ང་བཅས་ཀྱིས་ཨོར་ཌར་པེ་ལེསི་འབད་ད་པ་ཅིན་ནངས་པ་གནངས་ཚེ་ལྷོདཔ་ད་ལུ་ང་བཅས་ཀྱིས་མི་ཆོག། Vehicle imports will only be permitted after August 18th. This precaution is in place due to the possibility that import restrictions might be reimposed later on. Therefore, any orders for vehicles can only be placed starting from the 18th of August. ཨོར་ཌར་འབད་དགོ་རུང་ཨ་ནི་སྒང་འབད་ནི་མ་གཏོགས་ད་རེས་ལས་འབད་བ་ཅིན་ཏེ་མི་བཏུབ་ཟེར་ཞུ་ནི། He added that studies are currently underway to determine the number of vehicles Thimphu Thromde can accommodate. The Prime Minister said that the research aims to identify necessary plans and policies to manage the increased number of vehicles effectively. These studies, he said, will be completed before the moratorium is lifted. For Dechen Choden, this is Tashi Dekar for BBS News. The Impeachment Procedure Bill of Bhutan 2024 will be discussed in the upcoming parliament session. According to the National Assembly, the Law Review Task Force and the Office of the Attorney General recommended the new bill. The first session of the fourth parliament will start on the 9th of June. Impeachment Procedure Bill was once deliberated in the National Council during the third parliament. However, the National Council had to withdraw the bill after the National Assembly rejected, stating that not all provisions of the constitution are implemented. According to the Deputy Speaker of the National Assembly, the Impeachment Procedure Bill of Bhutan 2024 is based on the requirement of the Constitution and upon the recommendation of the Law Review Task Force and the Office of the Attorney General. The Impeachment Procedure Bill is based on the Article 32 of the Constitution of Kingdom of Bhutan, that we are required to legislate the Impeachment Procedure Act if holder of the constitutional offices transgress into the rule of law or abrogate their oath, the parliament will have to take action. Similarly, the National Assembly will also discuss on the National Assembly Amendment Bill of Bhutan 2024. The House will also deliberate on the Budget Appropriation Bill for the fiscal year 2024 to 2025, the Supplementary Budget Appropriation Bill for the fiscal year 2023 to 2024, report on the draft 13th Five-Year Plan, and Air Services Agreement between the Royal Government of Bhutan and the State of Kuwait. The Prime Minister will present the State of the Nation report, including legislative plans and priorities of the government during the joint sitting of Parliament. Similarly, the Public Accounts Committee will present its review reports of the Annual Audit Report 2022 to 2023 and the Annual Audit Reports from 2010 to 2022. This is Tashi Dekar for BBS News. Namling and Durdari bridges in Mongar will undergo major reconstruction with the support from the Japan International Cooperation Agency, JICA. JICA will provide nearly 870 million ngultrum for the reconstruction of these two bridges. The grant agreement was signed between JICA and the Ministry of Finance on Monday. According to the Department of Surface Transport, the reconstruction will improve the connection between Trashigang and Thimphu highways, reducing travel time by 4 hours from about 16 to 12 hours. The new Namling Bridge will be upgraded to a steel truss bridge for better stability. Likewise, the Durdari Bridge will be redesigned with increased safety and durability. Both bridges will also undergo widening and paving and become two-lane bridges with increased width. In addition, slope protection measures will be added for additional safety. The target for the department under the 13th plan is to shorten the travel distance on the primary highway from Thimphu to Trashigang. So our overall objective is to reduce the travel time from Thimphu to Trashigang within 12 hours. So these two bridges are very critical, very important on this primary national highway. Currently, Namling and Durdari have temporary Bailey bridges capable of supporting 30 tons and 24 tons respectively. Currently, for example, under the Comprehensive National Development Plan, our vehicles take on average about 30 kilometers per hour. But with this improvement in bridges and the improvement on the road highways, we feel that the speed can be increased to 40 kilometers per hour. A total of 26 bridges have been constructed across the country's national highways through the grant aid scheme. In addition, during the same event, a grant agreement was signed for a project on human resource development scholarship. The grant will support nine master's courses and one PhD course at higher educational institutions in Japan. The grant support of 1.28 million ngultrum will be extended from April next year till December 2031. Samten Dolkar, BBS News. The country is likely to experience a slightly hotter summer with more rainfall this year, according to the National Centre for Hydrology and Meteorology's outlook for rainfall and temperature. Rainfall will be slightly more than normal this monsoon, that is between June and September. Normal rainfall and temperature refer to the average rainfall and temperature recorded over the last 27 years. The National Centre for Hydrology and Meteorology presented the forecast to officials from various stakeholders. during its 10th National Climate Outlook Forum in the capital today. The average temperature from June to September is also likely to be slightly above normal. Factors is something called the El Niño Southern Oscillations, or ENSO. And the current state is neutral, but we are forecasting it to become La Niña state in this summer. So because of that, it can enhance the monsoon winds and cause more rain than normal. But of course, these factors can always change. Sometimes it won't come as early as we think of it. So in that case, we will update our outlook as much as we can. The astrological outlook from the Pangrizampa College of Astrology was also presented during the forum. There are similar predictions with the forecast from the Pangrizampa College of Astrology, predicting storms and heavier rainfall in the northern parts of the country. བསོད་ནམས་ཀྱི་ཞིང་ལ་ཚུ་ཡང་གནམ་མེད་ས་མེད་ལེགས་ཤོམ་འབྱུང་འོང་ཟེར་ཨིན་པས། The forecast predicts that the agriculture yields will be bountiful. However, it is also likely to have more contagious diseases. For this, we recommend performing Kurim and citing prayers to avoid the risk. ཏེ་ང་བཅས་ར་འགོ་བའི་གནས་ཚུལ་ལས་ད་འཛེམ་ཚུགས་ཟེར་ཞུ་ནི། Last year, the country experienced a slightly hotter summer with less rainfall than average. The annual average rainfall during last monsoon was almost 1,800 millimeters. The center prepares annual forecasts with inputs from global and regional prediction centers and national climate data. Namgay Dem, BBS News. Trans fat is considered the worst type of fat to eat. A research on trans fat by the Health Ministry last year found a need for policy and establishment of multi-sectoral task force for reduction of trans fat in food products and oils. The research on landscape analysis of trans fatty acid in Bhutan found that Bhutanese continue to consume products containing trans fat and are unaware of it. High intake of trans fat increases the risk of getting non-communicable diseases. The Health Ministry, as per recommendation of the research, is drafting a multi-sectoral strategy to reduce trans fat consumption in the country. Human body requires fat. There are good fats which lower cholesterol levels. However, unsaturated fatty acid that is commonly found in packaged food, baked goods, cooking oils, and fried food increases risk of getting heart-related diseases. There are PUFA and MUFA, polyunsaturated fatty acid and monounsaturated fatty acid. These are actually required by our body for, it is actually beneficial for our body, whereas trans fatty acid, this is not so good. The World Health Organization's recommendation for adults is to limit consumption of trans fat to less than 1% of total energy intake. So people should be looking into the labels while they are purchasing oils and fat. However, the research states that Bhutanese do not check label and that more than 85% of people are not aware of trans fat. He added that people are more concerned about the price and expiry dates of the product. The research found that edible oils like pangtse markhor, mustard oil, and olive oil are healthier options, but most Bhutanese consume soybean oil. Moreover, the locally produced products lack proper labeling. For our citizen, I think we should produce our oils over here la. These days, it is different. In the old days, we used to prefer the locally produced mustard oil. Currently, we do not know how the imported oils are made. The research also recommends setting up laboratory testing in the country to test trans fat content in food and oils, creating awareness on ill health effect of consumption of trans fat, and discussing among stakeholders on plans to limit trans fat intake. The Health Ministry's multi-sectoral strategy will also include creating awareness, taxation, and proper labeling, among others. The strategy is expected to be ready in 6 months. For Tenzin Lodey Gyeltshen, this is Sonam Yuden for BBS News. A recent study conducted by a drungtsho, or a traditional medicine doctor, at the National Traditional Medicine Hospital has found that eczema, locally known as langshu, can be effectively treated using a combination of herbal purgation and application of herbal medicine pastes. The research is a part of the first Bhutan Psoric Journal launched by the Faculty of Traditional Medicine at the first National Psoric Conference. The Health Minister launched the journal on the 17th of May. Eczema is a skin disease which includes symptoms like itching, thickening of lather and darkening of the skin. According to the research, the purgation treatment involves giving an oral medication that induces diarrhea, thereby flushing out the impurities which cause eczema. Additionally, applying herbal pastes on the affected skin helps reduce the severity of eczema symptoms. This was studied by Singye Wangmo, a drungtsho at the National Traditional Medicine Hospital. ཕག་ཀོ་གི་ནད་གཞི་ནདཔ་འདི་ལེ་ཤ་ར་བཅོས་ཁ་རྐྱབ་དོ། དེ་འབདཝ་ད་ལུ་འདི་གིས་དྲག་ཡི་ག་མ་དྲག་ག་ཅིག། We treat a lot of patients with skin disease in the traditional hospital, but there is no concrete report about how effective it is. Therefore, I decided to study the treatment's effectiveness by using international standard equipment. My finding resulted in eczema being able to be treated within 2 to 3 weeks through the process of purgation and applying herbal paste. ད་ལྟོ་གི་ཞིབ་འཚོལ་གྱི་གྲུབ་འབྲས་འདི་ཏེ་དྲག་སྦེ་ཐོན་ཡི་ཟེར་ཞུ་ནི་ལགས། The Health Ministry reported skin disorders as the second leading cause of morbidity seen across hospitals in the country and one of the top 10 diseases treated at the National Traditional Medicine Hospital. She added that eczema is believed to be caused by a person's weak immune system and that it is not contagious. The research on eczema, which is a part of the Bhutan Psoric Journal, aims to educate the public on the effectiveness of traditional medicines in treating common diseases. There are five other research findings published in the journal on the effectiveness of traditional medicine. ཞིབ་འཚོལ་རྐྱབ་སྟེ་གི་སྦེ་ཏེ་ང་བཅས་རྩོམ་སྒྲིག་འབདཝ་འབད་ནི་དེ་གིས་ད་ནི་ང་བཅས་དང་པ་ར་ཏེ་སློབ་སྦྱོང་པ་ཚུ་ལུ་དེ་ལས་ཏེ་ང་བཅས་ཀྱིས། The journal requires a lot of research and findings, so it will firstly benefit the researchers themselves to understand more about the herbs and medicines. ང་བཅས་ཀྱིས་གསརཔ་ག་དེ་སྦེ་འགྱོ་འགྱོཝ་ཨིན་ན། ཧེ་མ་གི་སྨན་འདི་གུ་འབད་ཞིནམ་ད་ལྟོ་གི་ཏེ་སྨན། Secondly, it will help the people to understand the evolution of medicines in the modern world. ཕན་འདུག་ག་ད་ཚུ་ལུ་ང་བཅས་ག་ར་ཏེ་ལེགས་ཤོམ་སྦེ་ཧ་གོ་ཚུགས་ཞུ་ནི་ཨིན། He added that the journal will help preserve the usage and importance of traditional medicines in the country. The two-day conference also includes presentations of similar reports and findings on traditional medicines. The journal, which used to be called the Menjong Sorig Journal, was first published in 2006. The faculty plans to publish the journal annually. Namgay Dem, BBS News. The time-bound bench of the judiciary passed verdicts for 29 commercial and 61 civil cases involving 38-year-old Phajo Nidup on Monday. According to the verdicts, Phajo Nidup will have to restitute almost 1 billion ngultrum to various financial institutions and private individuals. The civil cases involve credit and liabilities owed by Phajo Nidup to multiple private individuals. The verdicts state that Phajo Nidup owes almost 350 million ngultrum to private individuals. This amount does not include the amounts Phajo Nidup owes from previous judgments that are still not paid. Similarly, private individuals owe over almost 40 million ngultrum to Phajo Nidup. Meanwhile, the commercial cases involve Phajo Nidup's debts to financial institutions, which amount to over 650 million ngultrum. This amount includes principal and interest payment support extended during the COVID-19 pandemic. Meanwhile, to recover the amount and hold banks, bank employees, and other involved officials accountable, interest and penalties of almost 130 million ngultrum will be recovered from them. The banks were also held responsible for failing to oversee such incidents. Phajo Nidup was given loans between 2013 and 2019. The time-bound bench has instructed the banks to auction Phajo Nidup's mortgaged properties based on current market value when the appeal period ends. On the other hand, banks, bank employees, and officials involved from other agencies in Phajo's cases were given a reasonable time to pay back the amount. According to the judgments, Phajo Nidup has 25 individual and joint land registration certificates in his name. Additionally, Phajo Nidup has 35 properties in the name of other individuals purchased by him. The time-bound bench of the judiciary was established through an executive order from the Supreme Court in September of last year for cases involving Phajo Nidup. Within a period of over 1.5 years, the bench heard a total of 104 cases. The bench passed 17 criminal case judgments in March of this year. Kinzang Lhaden, BBS News. Jigme Pelden Dorji becomes the first Bhutanese to summit Mount Everest, the tallest mountain in the world. The 24-year-old marked the historic moment at 9:30 a.m. Nepal time on Monday morning. Jigme is expected to be back in the country soon. Jigme Pelden Dorji started the final lap towards the summit on Thursday before midnight from the base camp. On the journey, he is accompanied by his personal guide Chakra Rai, commonly known as Sherpa in the mountaineering community. BBS could not get in touch with Jigme Pelden Dorji today as he is moving towards Camp 2. However, Jigme left a message on his social media platform thanking his well-wishers in Bhutan before he started the final push. Hello everyone, this is Chakra Dai. He is my personal guide. So we are about to move for the summit push, and I'm really grateful for all your blessings. And Chakra Dai will be with me till the top and till we reach back safely at the base camp. So Chakra Dai will do good. Yes. Positive mind. All the best. All the best. དཔལ་ལྡན་འབྲུག་པ་ལྷ་རྒྱལ་ལོ། Going by the dates, it took Jigme 3 days and 4 nights to reach the summit. Generally, every climber has to ascend four different camps after the base camp, cross the death zone and the Hillary Step before reaching the summit point. According to the sources BBS talked to, the weather was quite harsh before the summit, yet Jigme pushed towards it. There are two ways to summit Mount Everest, one from the northeast in Tibetan Autonomous Region and the other route is from the southeast in Nepal. Jigme summited the peak from the southeast route. According to Nyima Nuru Sherpa, the president of the Mountaineering Association of Nepal, Jigme is the only Bhutanese to have successfully reached the summit point. On average, summiting Everest and returning spans around 2 months. Jigme left the country on the 10th of last month and reached the base camp on the 19th of April. Before leaving for the summit, Jigme underwent training for around 6 months. For Devika Pradhan, Phupkhyem, BBS News. That is all we have in this week's edition of Bhutan This Week. Until next time, this is Kinzang Lhaden saying goodbye. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. a strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years.